མ་གཏོགས་དེ་བཞིན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལཱ་འབད་བསྟུན་གྲོས་འབད་ནི་དང་གོངམ་མི་ཞབས་སར་བཅར་ནི་ཁྱིམ་ཐོག་བཀབ་ནི་དང་ཕྱགས་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཨིན་རུང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་གཙོ་དོན་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ལྟོ་ར་ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་གཞན་མི་ལས་རིམ་འདི་ཚུ་རིམ་པ་བཞིན་དུ་སྦེ་ར་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་10འདི་རང་ཟླ་8པའི་ཚེས་8ལས་10་སྤྱི་ཟླ་10པའི་ཕྱི་ཚེས་3ལས་5ཚུན་ཉིནམ་གསུམ་གྱི་རིང་ལྷ་ཁང་དཀརཔོ་ནང་སྦེ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ལྔ་བོ་ལུ་ཡོད་པའི་གཞུང་གི་ཡིག་ཚང་དང་གཙུག་སྡེ་དེ་ལས་སློབ་གྲྭ་ཚུ་ག་ར་ངལ་གསོ་སྦེ་བཞག་ནི་ཨིནམ་ལས་དེ་ཕྱིར་མི་སེར་ཚུ་ཚེས་10མཇལ་བར་བྱོན་གནང་ཟེར་ཞུ་ནི་དང་ཚེས་10འི་སྐབས་ལུ་ཚོང་ཁང་བཙུགས་ཏེ་ཡོད་མི་ཚུ་གིས་ཤོ་སྟག་སི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ད་འབདན་ད་ཕོ་རྒྱས་ང་ལོ་དུས་ཅི་སང་ཕོད་མེད་པར་སྤྱང་ཀ་སྦེ་སྡོད་པ་མི་བཏུབ་པས། ཕྱུགཔོ་འགྱོ་ནི་གི་ལཱ་ཅིག་འབད་དགོ་པས། དང་པ་ར་ཨ་ནི་ཨོམ་འདི་བཙོང་། དེ་ལས་སྒོང་རྡོག་ཉོ། སྒོང་རྡོག་གིས་སྦེ་བྱི་ཅུང་ཁལ་གཅིག་དེ་ཅིག་ཚར། ཁལ་གཅིག་ལས་110སྦེ་འབད་ག་ལས་ང་ཕྱུགཔོ་ཡར་འོང་། དེ་ལས་ཁྱིམ་ཅིག་རྐྱབ། དེ་ལས་ཨམ་སྲུ་ཆ་རེམ་ཅིག་འཚོལ། ཨམ་སྲུ་ཆ་རེམ་ཅིག་གིས་མི་བཏུབ། གཉིས་ར་འཚོལ་དགོ། ཡ་ཏེ་དེ་འབདཝ་ད་ཨམ་སྲུ་གཉིས་ཀོ་ངེའི་ཞོར་ལས་མི་འཐབ་ག་མ། མ་པ་ཏེ་འཐབ་འོང་སྟེ་ཝེ། ཕོ་རྒྱས་ང་བཅས་བཟུམ་ངོ་རིས་ཡོད་མི་གཟུགས་བྱད་ཡོད་མི་ཆ་རེམ་གྱི་ཞོར་ལས་འཐབ་རུང་ག་དེ་འབད་བ་ཏེ། ཨ་ལོ། ཝེ་ང་། ཏེ་ང་སྐྱེ་ས་སྐྱེ་ས་ཨིན་སྨ་རེ་ཝེ། ཝེ་དེའུ་ནག་ཁུ་ཁ་ར་འཇམ་འཛུལ་ས་ས་སྦེ་གནམ་ཉིམ་གཉིད་ལམ་མཐོང་མ་དེས་པ། བི་ཨེན་བི་ནང་ལས་ཀུན་ཊལ་ཅིག་ལེན་ཞིནམ་སྦེ་ཚོང་འབྲེལ་གསརཔ་ཅིག་འགོ་བཙུགས་པ་ཅིན་མི་དྲག་ག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་10འདི་རང་ཟླ་8པའི་ཚེས་8ལས་10སྤྱི་ཟླ་10པའི་གི་སྤྱི་ཚེས་3ལས་5ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་10གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་སི་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་ཁོམ་མེད་མི་དགོ་ཟེར་མས། གཞུང་གིས་ཨའི་སི་ཊི་གི་འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་ཁལ་གཅིག་ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ་རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན་དགེ་བསྙེན་ཁང་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་ན་སྦང་དང་ཡེ་བི་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། རྐང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ICTG་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་འབྱུང་སྟེ་ཡོདཔ་ཨིན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2322600་དང་གློག་འཕྲིན་ཁ་བྱང་ procurementbbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་སྦས་པའི་ནང་ལུ་ཀ་ཁྱིམ་མི་ཊར་30འབད་མི་དང་ཁྱིམ་རྐྱབ་ནི་རཝ་བསྒོར་ནི་དང་སངས་རྒྱས་སྒང་ལུ་ཀ་ཁྱིམ་མི་ཊར་20འབད་མི་དང་ཁྱིམ་རྐྱབ་ནི་དེ་ལས་རཝ་བསྒོར་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། དེ་བཟུམ་སྦེ་ར་ཕུན་ཚོགས་གླིང་བང་རྒྱལ་ལུ་ཁྱིམ་རྐྱབ་ནི་དང་ལྕགས་ཀྱི་རཝ་བསྒོར་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། ཐིམ་ཕུག་ནང་འཁོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་19གི་ཉིནམ་ཆུ་ཚོད་3ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་དང་ཕུན་ཚོགས་གླིང་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་12ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་3ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། ག་དེམ་ཅིག་ཡར་སོ་ནུག། 40ལགས། 40ཡ། ཝའེ་ད་ལྟོ་40ར་ཨིན་ཏེ། ནཱ་ལས་འབད་གི་སྣུམ་འཁོར་ནང་བཞག་སྟེ་དུས་ཡུན་ཆུ་ཚོད་2ཡར་སོ་ནུག་ལགས། ཝའེ། ཨ་ཙི་ཡོད་སྨ་རེ། ལེགས་པས། ག་ཅི་འཚོལ་ལགས། ཏི་རུ་འཚོལ་ཡི་ཏེ། ཨ་ནཱ་ཨེམ་པེ་ཡོདཔ་ཏེ་ལགས། ང་ནི་ད་ཅི་ལས་ག་ཅི་མ་སླབ་སྨོ་ཟེར། ང་ནཱ་ལས་སྦེ་རྡོག་མ་འཚོལ་ཏེ་ནུག། ང་ཡང་བཟའ་ནི་སྦེ་སྒུག་སྟེ་ཡོད་ཏེ་ལགས། ཨེ་རྡོག་མ་ལོག་ཅིག་མ་སླབ་ཤིག། Pay the parking fee right from your phone with mPay. mPay, convenience at your fingertips. བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱིས་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་བཙུན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པའི་གི་དགོངས་དོན་དང་འཁྲིལ་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1003939ཅན་མ་ཆགས་མི་ཨེམ་ཨེསི་ཨེན་ཇི་ཨེན་ཊར་པྲའིཛ་དང་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་ཆགས་མི་ཨེམ་ཨེསི་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་གཉིས་འདི་འཕྲོ་ལས་ར་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཨིན་ཟེར་མས། ཝའེ། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་ཁྱོད་འབད་ས་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའུ། ཨོ་ཨའོ་ཨའོ། ཁ་ཏོན་འདི་མ་སླབ་པ་ཅིན་ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་མས། ཧེ་ལོ། ཧེ་ལོ། ཝའེ་ལགཔ་གཡས་སི་སི་སྦེ་ཁོ་གིས་བཞག་ད་པས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་བཙུགས་དགོ་པས་ཏེ། ལཱ་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་ན་ང་བཅས། ང་ཨེམ་པེ་ལས་བཙུགས་འོང་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པིན་ཆ་ཏ་ཏོ་ཚ་ཨ་རོ་ག་རོ་ག་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཕུལ་ལས་འགྲུལ་འཕྲིན་ནང་ལུ་ཏི་རུ་བཙུགས་ཚུགས་པས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅིའི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་འཛམ་གླིང་རྒྱལ་ཁབ་ནང་ལུ་ད་ནད་ཡམས་ཏེ་ཀོ་བིཌ་19་འདི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཟེར་རུང་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ད་རིས་ཏེ་ཐོ་སྦོམ་སྦེ་ར་ཕོག་སྟེ་གིས་སྦེ་ཡོད་ཟེར་ཞུ་ནི། ཏེ་ད་རིས་ལས་རིམ་བཟོ་ནི་ཨིན་མི་གི་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་སྤུ་ན་ཁ་རྫོང་ཁག་ནང་ལུ་སྦེ་ཁོང་གི་ཁ་ཐུག་ལས་ད་འབྲུག་བཏང་མི་སྡེ་ཚན་འདི་ཚུ་གི་ཁ་ཐུག་ལས་སྦེ་གཞན་དེ་བཞིན་གྱི་འབད་བ་ཅིན་ང་བཅས་ར་ཕྱིའི་ལྟ་བཤལ་པ་འདི་ཚུ་ནཱ་འོང་། དེ་ལས་འབྲུག་འདི་ཚུ་བཏང་སྟེ་གིས་སྦེ་ཁོང་གིས་ཏེ་འབབ་ཁུངས་འདི་ཚུ་ཡང་བཟོ་སྟེ་གིས་སྦེ་ཏེ་དེ་སྦེ་འབདཝ་ཨིན་མས་ཟེར་ཞུ་ནི། ཏེ་ད་རིས་ནད་ཡམས་འདི་ཐོན་པ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ལྟ་བཤལ་པ་འདི་ཚུ་འོང་མ་ཚུགས་པའི་སྒང་ལས་ཁོང་ལུ་ག་དེ་སྦེ་ར་འདི་ནང་ལུ་ཐོ་ཕོག་སྟེ་གིས་ཡོདཔ་ཨིན་ན། འབབ་ཁུངས་ལུ་འབད་དེ་འབད་ཟེར་རུང་ག་དེ་སྦེ་ཐོ་ཕོག་སྟེ་ཡོདཔ་ཨིན་ན། དེ་ལས་ཅིག་ང་བཅས་ར་ནང་འཁོད་ཀྱི་ཏེ་ལྟ་བཤལ་པ་འདི་ཚུ་ད་རིས་ག་དེ་སྦེ་ར་འོང་དོ་ག། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་འབད་དེ་གིས་སྦེ་ཏེ་འབྲུག་བཏང་སྟེ་གིས་སྦེ་ཏེ་ད་རིས་ང་བཅས་ཀྱིས་མར་སྤུ་ན་ཁ་རྫོང་ཁག་ཚུན་ཚོད་ར་འགྱོ་སྟེ་གིས་སྦེ་ཏེ་ལས་རིམ་འདི་ཚུ་ང་བཅས་ནཱ་ལས་ཕར་ཕུལ་འོང་ཟེར་ཞུ་ནི། ད་ང་བཅས་ཀྱིས་ནཱ་ལས་མར་ཏེ་འབྲུག་བཏང་ནི་འགོ་བཙུགས་ཡི་ཟེར་ཞུ་ནི་ལགས། ཏེ་ད་རིས་གཙོ་བོ་ར་འདི་ནད་ཡམས་ཀོ་བིཌ་19་ལས་བརྟེན་ཏེ་གིས་སྦེ་ཕྱིའི་ལྟ་བཤལ་པ་འདི་ཚུ་ནཱ་འོང་མ་ཚུགསཔ་འབདཝ་ད་ལུ་ཏེ་སྤྱིར་བཏང་ཁོང་འབྲུག་བཏང་མི་འདི་ཚུ་གི་དོན་ལས་ག་དེ་སྦེ་ར་ཏེ་འོང་འབབ་ཀྱི་ཐད་ལུ་འབད་རུང་ཏེ་ང་བཅས་ར་གི་ལཱ་གཡོག་གི་ཐད་ཁར་ལས་འབད་རུང་ག་དེ་སྦེ་ཏེ་འདི་ནང་ལུ་ཐོ་ཕོག་སྟེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་འོང་ལགས། ད་ད་ལྟོ་གི་བཟུམ་ཅིག་འབད་བ་ཅིན་ཏེ་འགོ་དང་པ་ཁག་ཆེ་ཤོས་འདི་ང་བཅས་ར་ཏེ་ཉེན་སྲུང་དང་ལྡན་པའི་འགྱོ་དགོ་པ་ལས་བརྟེན་ཏེ་གིས་སྦེ་ཏེ་འབྲུག་བཏང་མི་མཁས་མཆོག་དང་གཅིག་ཁར་ལུ་ང་གིས་ནཱ་ལས་མར་ཏེ་དྲི་ལན་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་སྨོ་ཤིག་ལགས། ད་ནཱ་བུ་གི་ཁ་ཐུག་ལས་ད་འདི་བཟུམ་ཅིག་སྦེ་ང་བཅས་ར་གཙོ་བོ་ཉེན་སྲུང་དང་ལྡན་པའི་འགྱོ་ནི་གི་གནམ་མེད་ས་མེད་ཁག་ཆེ། ད་ཨ་ནི་འབདཝ་ད་ལུ་དང་པ་དང་པ་ནཱ་གི་ཁ་ཐུག་ལས་སྦྱོང་བརྡར་ཅིག་ད་འབྲུག་བཏང་ནི་གི་ནང་ལུ་ད་ག་དེ་སྦེ་འབད་ཡི་ག་དང་པ་ར་ཨ་ནི་ཅིག་གསུང་གནང་མས་ལགས། ཅིག་ཧེ་མ་ར་ཨ་ནི་འབདཝ་ད་ལྷབ་ད་འདི་ང་བཅས་ཧེ་མ་ཨ་ནི་ཀ་ཡག་ཟེར་ཡོད་པ་ལགས། མི་གཅིག་གིས་བཏང་མི་ལགས། ཨ་ནི་འདི་སྦེ་ཨ་ཙི་སྦྱང་བ་འབད་དོ་ལགས། ང་བཅས་ལོ་གསུམ་དེ་ཅིག་འབད་དགོ་ལགས། ལོ་གསུམ་འབད་འབད་ནཱ་ཆུ་ནང་ཡར་མར་འགྱོ། ལོ་གསུམ་འབད་དེ་ཆུ་གི་ལམ་འདི་ག་དེ་སྦེ་འགྱོ་དགོཔ་ཨིན་ན། ཆུ་ག་དེ་སྦེ་འགྱོ་ཐབས་འགྱོ་ཨིན་ན་ག་ར་ཤེས་པ་ལགས། དེ་ལས་ལོ་གསུམ་གྱི་རྒྱབ་ལས་ཨ་ནི་འབདཝ་ད་ལགས་ང་བཅས་དེ་ལས་འབྲུག་ནང་འཛུལ། ཏེ་ང་བཅས་གཅིག་ཁར་ཁྱོད་ཨ་ནི་ང་སློབ་དཔོན་ཅིག་སྡོད་འོང་ལགས། ཏེ་སློབ་དཔོན་གྱིས་ག་དེ་སྦེ་འདོན་མས་ག་ད་ཚར་གཅིག་བལྟ་འོང་པ་ལགས། ཁོ་ག་ནི་ཡང་མི་སླབ་ལགས། ཏེ་ང་བཅས་འཛོལ་བ་ཡོད་མི་འདི་ཚུ་ཨ་ནི་སྦེ་འདུག། ཆུ་ག་དེ་སྦེ་འབག་དོ། ད་ཆུ་གསརཔ་འབད་བ་ཅིན་ལྷབ་ཁོ་ཨ་ནི་སྦྱང་བ་འགྱོ་ནི་མས་ག་མི་འགྱོ་ག་ཨ་ནི་ག་ར་ཨ་ནི་སྦེ་ཡོད་པ་ལགས། ཏེ་ཤུལ་མ་ལས་སྦེ་རང་སྦྱང་བ་ཅིག་ཨ་ནི་འབདཝ་ད་ཏེ་ང་བཅས་ཆུ་ཨ་ནི་སྦེ་སྦོམ་འགྱོ་རུང་ལགས། ཧེ་མ་འབདཝ་ད་ལགས་ང་བཅས་འབྲུག་ནང་མི་གཅིག་སྦེ་འགྱོ་ཡི་ལགས། དེ་ལས་ཤུལ་མ་ལས་ད་རུང་མི་གཉིས་སྦེ་ཨ་ནི་ལམ་སྟོན་གཉིས་སྦེ་འགྱོ་ཨ་ནི་འགྱོ་ནི་འགོ་བཙུགས་ཡོད་པ་ལགས། འགོ་བཙུགས་སྦེ་ཨ་ནི་འབདཝ་ད་ཏེ་ང་བཅས་ཀྱི་སེཕ་ཊི་ཟེར་འདི་ཡོད་པ་ལགས། སེཕ་ཊི་ནང་ཤེས་ཨ་ནི་འབདཝ་ད་ལགས། ཏེ་ཆུ་སྦོམ་འགྱོ་རེས་སྐབས་འདི་སླབ་མི་ཤེས་པ་ལགས། ཨ་ནི་སྦེ་རེས་སྐབས་ཆུ་སྦོམ་ནང་ཨ་ནི་སྦེ་འགྱོ། ཏེ་མི་ཆུ་ནང་བོ་ཊི་རི་ཨ་ནི་འབད་བ་ཅིན་ལགས་གཅིག་གིས་ལམ་སྟོན་སྦེ་འབད་སྦེ་སོ་སོ་འདི་གིས་འདི་ཆུ་ནང་ལས་མི་བཏོན་ཚུགསཔ་ལགས། ད་ང་བཅས་རེསི་ཀིའུ་ཟེར་ར་ཨ་ནི་འབད་འོང་པ་ལགས། ད་གཙོ་བོ་ར་ཨ་ནི་མེན་པར་ཁག་ཆེ་ཤོས་འདི་ར་ཏེ་ད་ལྟོ་འབད་བ་ཅིན་ང་བཅས་ར་ཏེ་གནམ་དགུན་འབད་ནི་འདི་གིས་ཆུ་ཡང་གནམ་མེད་ས་མེད་ཏེ་ཤུགས་མེད་པའི་སྒང་ལས་ཏེ་ང་བཅས་ཀྱིས་ཏེ་ལྷོད་ལྷོད་སྦེ་ལེགས་ཤོམ་སྦེ་ར་འགྱོ་ཚུགས་པས་མས་ལགས། གནམ་བྱཱར་གྱི་སྐབས་ལུ་ཆུ་འདི་ཚུ་འདྲེས་འོང་པའི་གི་སྐབས་ལུ་ཐད་ཐད་སྐབས་ཏེ་ཨ་ནི་སྦེ་གྲུ་བཏང་འགྱོ་བའི་གི་ནམ་དུས་ལུ་ཏེ་ང་བཅས་ག་ནི་ཡང་སླབ་ཞུ་མི་ཤེས་པས་ལགས། གནམ་གཤིས་ཀྱི་ཏེ་འདི་ཚུ་འདི་ཏེ་ཆུ་ཚར་གཅིག་གུ་ཆབ་ཆབ་ཆུ་ག་དེམ་ཅིག་སྦེ་འདྲེས་ཏེ་གིས་སྦེ་ཏེ་སྦོམ་སྦེ་འོང་པ་ཅིན་དེའི་སྐབས་ལུ་ག་དེ་སྦེ་འབད་དོ་ལགས། དེའི་སྐབས་ལུ་འབད་བ་ཅིན་ལགས་ཆུ་ཨ་ནི་ང་བཅས་འགོ་དང་པ་ཐོན་པ་ཅིག་ནང་ར་ཆུ་འདྲེས་སྦེ་སྦོམ་སྦེ་འགྱོ་བ་ཅིན་ལགས། ང་བཅས་ཉིནམ་གཅིག་གཉིས་དེ་ཅིག་བཞག་པས་ལགས་ཨ་ནི་སྦེ། ཏེ་ཕྲང་ཕྲང་གྲུ་བཏང་ད་པ་ཅིན་ང་བཅས་གྲུ་ཨ་ནི་སྦེ་གྱིམ་ཚུ་བཏང་པ་ཅིན་ཉེན་ཁ་ཡང་སྦོམ་འདུག་པ་ལགས། ཏེ་ཆུ་ཉིནམ་གཉིས་ཀྱི་རྒྱབ་ལས་ཏེ་ཆུ་ཨ་ནེམ་ཅིག་ཏེ་ཆུ་ཨ་ནི་ཆུང་ཀུ་འགྱོ་ནི་མེད། ཨ་ནི་འབད་བ་ཅིན་ལགས་ང་བཅས་ཏེ་ང་བཅས་ནཱ་ལམ་སྟོན་པ་ང་བཅས་གྲུ་ཅིག་ནང་འཛུལ་སྦེ་ཏེ་ང་བཅས་ད་ལྟ་དོ་ལགས། ཏེ་ང་བཅས་གྱིམ་འབག་ད་བཏུབ་པས་ག་མི་བཏུབ་པས་ག་ང་བཅས་ག་ར་བལྟ་སྦེ་འོང་པ་ལགས། ཏེ་བལྟ་མ་བཏུབ་པ་ཅིན་ད་རུང་ཨ་ནི་ཧ་ལམ་ཆུ་ཨ་ཙི་ཆུང་ཀུ་འགྱོ་བཅུག་ཡི་ལགས། ཏེ་ཆུ་སྦོམ་སྦེ་ར་སྡོད་པ་ཅིན་ཏེ་ཉེན་ཁ་འདུག་པ་སྦོམ་སྦེ་ལགས། ད་ཨ་ནི་སྦེ་བཞག་པས་ལགས་ང་བཅས། ཏེ་ད་ལྟོ་ཚུན་ཚོད་ཀྱི་བཟུམ་ཅིག་ནང་ལུ་འབད་བ་ཅིན་ཏེ་འདི་བཟུམ་རེ་ད་བྱུང་ཡི་ག་ལགས། ཏེ་ནཱ་བུ་གྲུ་བཏང་སྟེ་དེ་སྦེ་འགྱོ་བའི་གི་ནམ་དུས་ལུ་ཐད་རི་སྐབས་ཆུ་གནམ་མེད་ས་མེད་འདྲེས་འོང་། ཏེ་ཨ་ཙི་རེ་དེ་སྦེ་དཀའ་ངལ་རེ་ཐོན་ཡི་ག་ལགས། ད་ལྟོ་ཚུན་ཚོད་ཀྱི་གནས་སྟངས་ལུ་ག་དེ་སྦེ་ཅིག་བྱུང་ཡི་ལགས། དཀའ་ངལ་ཟེར་བ་ཅིན་ཨ་ཙི་རེ་འདི་ཐོན་ཡི་ལགས་དཀའ་ངལ་འདི། ཏེ་ད་དུས་ཅི་འདི་ང་བཅས་ཨ་ནི་ཀོ་བིཌ་19་གིས་འབད་སྦེ་ཏེ་ཕྱི་ཁ་ཕྱི་ལུ་ལས་གྱིམ་འོང་ནི་མེད་མས་ལགས། ང་བཅས་ནཱ་གྲུབ་ཨ་ཙི་རེ་འོང་ཨ་ནི་འབདཝ་ད་ལགས་ང་བཅས་རེ་རེ་གཉིས་གཉིས་ཧབ་ཏ་ར་རེ་རེ་གཉིས་གཉིས་སྦེ་བཏང་སྦེ་འགྱོ་དོ་ལགས། ཏེ་ད་ཆུ་འདྲེས་ཨ་ནི་འབདཝ་ད་འདི་མི་འདི་ཚུ་ང་བཅས་གྲུབ་མི་འབད་བ་ཅིན་ཨ་ཙི་འདྲོགཔ་མས་པ་ལགས། འདྲོག་སྦེ་ཏེ་འཛུལ་མི་བཏུབ་པས་ལགས་ཆུ་ནང་ར་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ང་དང་གཅིག་ཁར་ལུ་ཀུན་དགའ་འཇམ་དབྱངས་ཡོད་ཟེར་ཞུ་ནི་ལགས། ཁོ་ད་རིས་ད་ལོ་ཊས་རེཕ་ཊིང་སར་བིསི་གི་ནང་ལུ་ཏེ་ཁོ་གིས་སྦེ་ད་རིས་བདག་འཛིན་འབད་དེ་གིས་སྦེ་འདི་ཚུ་ག་ར་དེ་སྦེ་མཛདཔ་ཨིན་མས་ཟེར་ཞུ་ནི་ལགས། ད་དེ་འབདཝ་ད་ལུ་སྤྱིར་བཏང་ད་རིས་ང་བཅས་ར་ཏེ་ཁོང་གི་ཁ་ཐུག་ལས་ཏེ་ག་དེ་སྦེ་ང་བཅས་ར་འབབ་ཁུངས་འདི་ཚུ་ལུ་འབད་རུང་འདྲ་ཏེ་ན་གཞོན་འདི་ཚུ་ལུ་ང་བཅས་ལཱ་གཡོག་གི་གོ་སྐབས་འདི་ཚུ་འབད་རུང་འདྲ་འདི་ཚུ་ག་དེ་སྦེ་ར་ཏེ་ཐོ་ཕོག་སྟེ་གིས་ཡོདཔ་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་ལས་རིམ་ད་ཁོ་དང་གཅིག་ཁར་ལུ་དྲི་ལན་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི་ལགས། ད་ཁྱོད་ལུ་དྲི་བ་ཟེར་རུང་ཨ་ནི་ཞུ་དགོ་པས། དང་པ་དང་པ་འདི་ར་ད་རིས་ང་བཅས་ར་ནད་ཡམས་འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་གི་ཕྱི་ལྟ་བཤལ་པ་མེད་པའི་སྒང་ལས་ཏེ་གདོང་ལེན་འདི་ཚུ་ག་ཅི་ག་བཟུམ་ར་བྱུང་ཡི་ག། དང་པ་ར་ཨ་ནི་ཅིག་སླབ་གནང་མས། འགོ་དང་པ་ར་ཏེ་ད་ང་བཅས་ཀྱིས་ད་འདི་བཟུམ་ནད་ཨ་ནི་ཀོ་བིཌ་འོང་ཟེར་ཤེས་ཡང་མ་ཤེས་ལགས། ད་འདི་གི་ཧེ་མ་འབདཝ་ད་འདི་ང་བཅས་ནཱ་གཞན་འདི་ནཱ་ཡང་མེན་པར་སྦེ་ཨ་ཙི་ཡར་ལྟག་ལུ་སྦེ་ང་བཅས་ཀྱི་རེཕ་ཊིང་དང་ཀེམ་པིང་གི་བིཛ་ནེསི་རྐྱངམ་ཅིག་མེན་པར་སྦེ་རེཕ་ཊིང་གིས་ར་ང་བཅས་ཀྱི་ཧ་ལམ་ཅིག་ཐོབ་ཁུངས་ཡོད་ཟེར་ཞུ་ནི་སྦེ་ཨིན་ལགས། ད་འདི་སྒང་ལུ་ང་བཅས་ཀྱི་ཧེ་མ་ཀོ་བིཌ་མ་འོང་མི་གི་སྐབས་ལུ་ང་བཅས་ག་དེ་སྦེ་འབད་འོང་ཟེར་སླབ་པ་ཅིན་ལགས། ཉིནམ་རེ་རེ་ནང་གྲུ་15-16 ཊའིམསི་དེ་ཅིག་འབད་ཚུགས་འོང་ཟེར་ཞུ་ནི་ལགས་ང་བཅས་ཀྱིས་ལགས། ཏེ་ཤུལ་ལས་ཏེ་ཀོ་བིཌ་འོང་ཨ་ནི་བཟུམ་འབད་བའི་སྒང་ལས་ང་བཅས་ཀྱིས་ད་མར་ལས་འོང་ནི་གི་ད་ཨིན་ཌི་ཡཱན་གེམ་དང་ད་ཕྱི་གླིང་པའི་གེམ་ཚུ་ཏེ་ནཱ་ལོག་འོང་མ་ཚུགས་པའི་སྒང་ལས་ཏེ་ང་བཅས་ཀྱིས་ནཱ་ཨ་རྟག་ར་ཐོབ་ཐང་ཡོད་མི་འདི་ཡང་བན་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། སོ་ཨ་ནི་གིས་འབད་སྦེ་ཏེ་ཀོ་བིཌ་འོང་སྦེ་ང་བཅས་ཀྱིས་ཡང་ཟླཝ་བཞི་ལྔ་དེ་ཅིག་འདི་བན་ར་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ང་བཅས་ལཱ་འགོ་བཙུགས་མ་ཚུགས་པར་ག་ཅི་སྨོ་ཟེར་བ་ཅིན་དང་པ་འབདཝ་ད་ང་བཅས་ཀྱིས་དེ་བཟུམ་ལཱ་འབདཝ་ད་ལུ་མི་ཡང་འོང་དགོ་པས་ལགས། རྩེད་ནི་གི་དོན་ལས་རེཕ་ཊིང་རྐྱབ་ནི་གི་དོན་ལས་ཏེ་མི་འོང་མ་ཚུགས་པར་ཏེ་ཟླཝ་དྲུག་དེ་ཅིག་སྡོད་པའི་སྐབས་ལས་ཏེ་ང་བཅས་ཀྱིས་ད་དེ་སྦེ་མི་བཏུབ་པས་ཟེར་མནོ། ཏེ་ད་ཨ་ལུ་ཚུ་ཡང་ལཱ་མེད་པར་ཧ་ལམ་ཅིག་ལུསཔ་མས་ཟེར་མནོ། ཏེ་ང་བཅས་ཀྱིས་ད་ཨ་ནི་བཟུམ་སྦེ་ཀེམ་པིང་ཅིག་ས་གོ་ཅིག་ད་ལིསི་ནང་ལེན་སྦེ་ལགས། ད་ང་བཅས་ཀྱིས་ཀེམ་པིང་ཅིག་བཙུགས་ད་གེ་ཟེར། ཏེ་ད་ཕྱི་ཁ་ལས་གེམ་ཚུ་མ་འོང་རུང་ཏེ་ད་ནང་དོག་གི་ད་འབྲུག་པའི་གི་ང་བཅས་རའི་གེམ་ཚུ་ཡང་སྤྲོ་བ་རེ་མི་འབྱུང་ག་ཟེར་མནོ། ཏེ་ང་བཅས་ཀྱིས་དེ་བཟུམ་འགོ་བཙུགས་སྦེ་ཏེ་ཨ་ལུ་ཚུ་ཡང་ལཱ་མེད་པར་སྡོདཔ་ད་ང་བཅས་ཀྱིས་ད་མ་པ་ཏོ་ལོབ་ཟེར་རུང་ང་བཅས་ཀྱིས་ག་ར་བྱིན་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཀམ་པ་ནི་ཁ་ཐུག་ལས། སོ་ཨ་ནི་འབདཝ་ད་ང་བཅས་ཀྱིས་ག་དེ་སྦེ་འབད་ཡི་ཟེར་སླབ་པ་ཅིན་ད་ཡ་ང་བཅས་ཀྱིས་སར་དང་གཅིག་ཁར་བསྟུན་གྲོས་རྐྱབ་སྦྱིན་བདག་དང་གཅིག་ཁར་བསྟུན་གྲོས་རྐྱབ་སྦེ་ཏེ་སྐྱིད་སྡུག་ནང་བཙུགས་གེ་ཟེར་དང་པ་འདི། ད་སྐྱིད་སྡུག་ནང་ལས་འབད་སྦེ་ཏེ་ང་བཅས་ནཱ་ལུ་ལཱ་འགོ་བཙུགསཔ་ད་ང་བཅས་ཀྱིས་ཡང་ད་ག་ནི་ཡང་མ་བྱིན་པ་ཟེར་མེན་པར་ད་མི་ཏེ་རེཕ་ཊིང་ནང་འོང་པ་ཅིན་རེཕ་ཊིང་གི་ཁ་ཐུག་ལས་འགྲིག་ཡོད་ཟེར་ཏེ་ཁོང་ཚུ་ལུ་གྲུ་རྐྱབ་པ་ཅིན་ད་ཨ་ནི་གི་ཐོབ་ཐང་ཨ་ནེམ་ཅིག་ཨིན་མས་ཟེར་ཏེ་བཟའ་ནི་འཐུང་ནི་ཡང་ཏེ་ནཱ་ང་བཅས་ཀྱིས་སྦྱིན་བདག་ལུ་སླབ་སྟེ་ཨ་ཙི་ཅིག་ནཱ་བཀལ་བཞག་སྦེ་ཏེ་ད་ལྟོ་འདི་ཨ་ནི་སྦེ་རྩ་འགེངས་འབད་དོ་ཟེར་ཞུ་ནི་སྦེ་ཨིན་ལགས། ནང་འཁོད་ནང་ལས་ག་དེ་སྦེ་འོང་དེ་ལགས། ད་ང་བཅས་ར་ནང་ན་གི་ད་རིས་འབྲུག་པའི་གི་མི་འདི་ཚུ་ ཏེ་འདི་ནང་ལུ་སྤྲོ་བ་རེ་བསྐྱེད་དེ་བདུན་ཕྲག་གི་ངལ་གསོ་འདི་ཚུ་གི་སྐབས་འོང་ནི་འདུག་ག་ལགས། ག་དེ་སྦེ་འདུག་ལགས། ད་འགོ་བཙུགས་སྦེ་ཟླཝ་གཉིས་གསུམ་དེ་ཅིག་འདི་མ་འོང་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནེམ་ཅིག་ནང་འབདཝ་ད་འདི་ཡ་ད་བཟོ་དགོ་མི་བཟོ་ཚར་ཡི་སྨོ་ལགས། ད་ཅ་ཏི་རུ་བཙུགས་དགོ་མི་བཙུགས་ཚར་ཡི་ཟེར་མནོ་སྟེ་ད་མི་འོང་ནི་མས་ཟེར་ཨ་ཙི་འདྲོག་ཡང་འདྲོག་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དང་པ་སྦེ། དེ་ལས་ང་བཅས་ཀྱིས་ད་ཐུརུ་ཕེསི་བུཀ་ལས་སོ་ཤལ་མི་ཌི་ཡ་མར་ཀེ་ཊིང་ཟེར་སླབ་ནི་འདུག་པ་ལགས། ཏེ་སོ་ཤལ་མི་ཌི་ཡ་ནང་ལས་ཏེ་འདི་ནང་ལུ་ང་བཅས་ཀྱིས་བཙུགས་ཏེ་པར་དང་ཚུ་བཙུགས་སྦེ་ཏེ་འབད་བའི་སྒང་ལས་རེ་རེ་གཉིས་གཉིས་ཀོལ་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཀོལ་འོང་སྦེ་ང་བཅས་ཀྱི་ནང་འོང་སྟེ་ང་བཅས་ཀྱིས་ད་སར་བིསི་འདི་འགོ་བཙུགས་པའི་སྒང་ལས་ཏེ་ཁོང་ཚུ་ཡང་སེམས་དགའ་སྟེ་ང་བཅས་ཀྱི་ནང་ལས་བྱིན་མི་ལྟོ་དང་ཚུ་ཡང་བྱིན་མས་ཟེར་སླབ། ཏེ་གཅིག་གིས་གཅིག་གིས་ཏེ་གཞན་མི་ཆ་རོགས་ཚུ་ལུ་ཡང་སླབ། དེ་ལས་འབདན་ཏེ་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ནང་ལུ་ཏེ་ཧེ་མ་ལས་ཧེ་མ་ཟླཝ་གསུམ་བཞི་གི་རྒྱབ་ལས་ཏེ་ད་ལྟོ་དང་ཕྱདཔ་ད་ཏེ་ད་ལྟོ་ཧ་ལམ་ཅིག་གིས་ཨ་ནི་མི་འོང་ནི་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་འབྲུག་པའི་མི་ཚུ་ཡང་སྤྲོ་བ་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ར་དང་པ་ཁོང་ཚུ་མ་ཤེས་ནི་འདི་གིས་ཏེ་ག་ཏེ་འགྱོ་ནི་ན་ཏེ་མ་ཤེས་པར་ལུས་ལུསཔ་རྐྱངམ་ཅིག་མས་ཟེར་ལགས། ཏེ་ང་བཅས་ཀྱིས་ད་བཟུམ་མར་ཀེ་ཊིང་འབདཝ་ད་ཏེ་ཁོང་ཚུ་འོངམ་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་པའི་ནང་དུ་ཡང་ཧ་ལམ་ཅིག་འོང་མི་འདུག་ལགས། ཏེ་ནཱ་ལུ། ད་ཅི་ཨ་ནི་ཞུ་དགོ་པས། ད་རིས་ནཱ་བུ་གི་ཁ་ཐུག་ལས་མ་པ་ཏེ་ག་དེ་སྦེ་ད་འབབ་ཁུངས་ཅིག་བཟོ་ཚུགས་པས་ག་ལགས། ཨ་ཙི་རེ་ག་དེ་སྦེ་བཟོ་ཚུགས་པས་ལགས། འབབ་ཁུངས་ཟེར་རུང་མ་པ་ད་ཐོབ་ནི་འདི་ཨ་ཙི་རེ་ཐོབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཐོབ་ད་ལུ་ཡང་ཏེ་ང་བཅས་ཀྱིས་ད་ཨ་ནི་སྦེ་བཞག་མི་ཚུགས་པས་ཟེར་ལགས། ད་ཏེ་ག་དེ་སྦེ་སྨོ་ཟེར་སླབ་པ་ཅིན་དང་པ་འབདཝ་ད་ང་བཅས་ཀྱིས་ད་ལྟོ་ནཱ་ལུ་ས་གོ་འདི་ལེན་པའི་སྒང་ལས་ས་གོ་ནང་ལུ་ད་ག་ནི་ཡང་མེདཔ་སྦེ་བཞགཔ་ད་མི་བཏུབ་པས་ལགས། དང་པ་འབདཝ་ད་ཆབ་གསང་རྐྱབ་དགོ་པས། དེ་ལས་གཟུགས་འཁྱུ་ནི་ས་གོ་རེ་བཟོ་དགོ་པས་ལགས། སོ་ང་བཅས་ཨ་ནི་འབདཝ་ད་ཏེ་ཐོབ་ནི་འདི་ཐོབ་པས་ལགས། ཏེ་ཐོབ་མི་འདི་ཡང་ཏེ་ལོག་སྟེ་ཕར་ལུ་ར་ལོག་སྟེ་བཙུགས་དགོཔ་ཐོནམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་ཕར་ལུ་ཨེགསི་པེན་སེསི་ཟེར་སླབ་མས་པོ་ལགས། ཏེ་ང་བཅས་ཀམ་པ་ནི་གི་དོན་ལས་ཏེ་བཟའ་འཐུང་ནང་འགྱོཝ་མས། ཏེ་ཕར་ཁྱིམ་རེ་ཏེ་ང་བཅས་གོ་ཌའུན་བཟུམ་ཅིག་རེ་རྐྱབ་དགོ་པས་ལགས། ཏེ་ཨ་ནི་བཟུམ་ནང་འབདཝ་ད་ཐོབ་རུང་ར་ད་ལྟོ་འདི་ཕར་ད་ར་འགྱོ་འགྱོ་ས་ཡོད་ཟེར་ཞུ་ནི་སྦེ་ཨིན་ལགས། ད་སྤྱིར་བཏང་འབད་བཏུབ་མ་བཏུབ་ང་བཅས་ར་ད་ཨིང་སྐད་ནང་ལས་འབད་བ་ཅིན་ད་rules and regulations སྨོ་ལགས། ང་བཅས་ར་གིས་འབད་བཏུབ་མ་བཏུབ་ད་ནཱ་འགྲུལ་བཏང་པའི་གི་སྐབས་ལུ་ད་འདི་དང་འཁྲིལ་བའི་གི་ད་ཁྲིམས་ལམ་ལུགས་འདི་ཚུ་འོང་པ་ལགས། འདི་ཚུ་ག་ཅི་ག་ཅི་འདྲཝ་ར་ཡོད་ལགས། ད་སྤུ་ན་ཁ་ལུ་ལགས་དང་པ་ད་ཅིག་ང་ཞུ་དགོ་པས་ལགས། ད་ང་བཅས་ནཱ་སྤུ་ན་ཁ་ལུ་ད་ལྟོ་ཀོ་བིཌ་ཀྱིས་འབད་བའི་གནམ་མེད་ས་མེད་ད་ལྟོ་མ་ཐོན་པར་ཨིན་ཟེར་ཞུ་ནི་སྦེ་ཨིན་ལགས། སོ་བསྡོམས་ཀྱིས་ང་བཅས་ནཱ་ལུ་ཀམ་པ་ནི་ལྔ་ཡོད་ལགས། ང་བཅས་རེཕ་ཊིང་གི་ཀམ་པ་ནི་ར་ལགས། ཏེ་ཨ་ནི་ནང་ལས་ཏེ་ཀམ་པ་ནི་ཕའིབ་ནང་ལས་ང་བཅས་ཀྱིས་ད་ཨ་ནི་ཅིག་འབད་འབད་ཏེ་ག་ར་གཅིག་གཅིག་གཅིག་འགོ་བཙུགས་པའི་སྒང་ལས་མངམ་མངམ་ཐོན་པའི་སྒང་ལས་ད་རུལསི་དང་རེ་གུ་ལེ་ཤཱན་མ་བཟོ་རུང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཡང་རོགས་ཡར་ལས་ཊི་སི་བི་ལས་ར་ནཱ་ལུ་བྱོན་ཏེ་གིས་སྦེ་ཏེ་རུལ་སེཊ་ཨཔ་འབད་དེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཟླཝ་གསུམ་བཞི་གི་ཧེ་མ་ཡང་མི་ཊིང་ཅིག་རྐྱབ་ཅི་ཟེར་ཞུ་ནི་སྦེ་ཨིན་ལགས། ཊི་སི་བི་གིས་ང་བཅས་མར་ལུ་ད་ཀམ་པ་ནི་ཕའིབ་ཀྱི་མེ་ནེ་ཇར་དང་འགོ་འདྲེན་པ་ཚུ་ག་ར་མར་ཤོག་ཟེར་སླབ་སྦེ། ཏེ་ཨ་ནི་མི་ཊིང་ནང་འདི་ལུ་ཁོང་ཚུ་གིས་ད་ཨ་ནི་སྦེ་གསུངས་དེས་ལགས། ད་ནིའུ་རུལསི་ནང་འབད་བ་ཅིན་ལགས། ད་ང་བཅས་ཀྱི་ཕོ་ཆུ་དང་མོ་ཆུ་ཟེར་ཆུ་གཉིས་ཡོད་པ་ལགས་སྤུ་ན་ཁ་ལུ། ཨ་ནི་འབདཝ་ད་ད་མོ་ཆུ་ནང་ལས་ང་བཅས་ཀྱི་ད་མི་རེ་ད་གྲུ་རྩེདམོ་རྩེ་བར་འོང་ནི་ཟེར་ཏེ་གྲུ་གཅིག་རྐྱངམ་ཅིག་ཨིན་པ་ཅིན་ང་བཅས་ཀྱི་ཀ་ཡག་ཟེར་ལགས། ད་པའི་ལོཊ་བཟུམ་ཅིག་སྦེ་ལགས་གཅིག་གདོང་ཁར་འགྱོ་དགོ་པའི་རུལ་ཅིག་བཟོ་སྟེ་ཡོད་ལགས། ཏེ་མོ་ཆུ་ནང་ལས་འབད་བ་ཅིན། ཏེ་ད་ཕོ་ཆུ་ནང་ལས་འགྱོ་ད་པ་ཅིན་ང་བཅས་ཀྱི་རེཕ་གཅིག་ནང་ལུ་ཀ་ཡག་གཉིས་འགྱོ་དགོ་ལགས། ཏེ་ཀ་ཡག་གཉིས་འགྱོཝ་ད་ག་ཅི་ཟེར་བ་ཅིན་ད་མོ་ཆུ་ལས་འབདཝ་ད་ཕོ་ཆུ་འདི་ཨ་ཙི་ཅིག་ཉེན་ཁ་ཅན་ཅིག་ཨིན་ཟེར་ལགས། ཨ་ནི་འབད་ནི་འདི་གིས་ཏེ་མོ་ཆུ་ནང་ད་ཕོ་ཆུ་ནང་རུལ་འདི་ད་མོ་ཆུ་ནང་ལུ་ཀ་ཡག་གཅིག་ཏེ་ཕོ་ཆུ་ནང་ལུ་ཀ་ཡག་གཉིས་ལགས། གྲུ་རེཕ་གཅིག་འགྱོ་བ་ཅིན་ལགས། དེ་ལས་ང་བཅས་ནཱ་ལུ་ཨ་ནི་སྦེ་འོངམ་ད་རེཕ་བཏང་སྦེ་འོངམ་ད་ཉ་བཟུང་ནི་གི་ཨེ་ལོཌ་མེད་ལགས། དེ་ལས་གཉིས་པ་ཟེརཝ་ད་ང་བཅས་ཀྱི་ཤིང་ཨ་ནཱ་ལས་ཕར་འོང་མི་ཚུ་འཐུ་ནི་གི་ཨ་ནི་ཡང་ང་བཅས་ལུ་ཨེ་ལོཌ་མེད་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་གཙོ་གཙོ་ར་ག་ཅི་འབད་དགོཔ་སྨོ་སླབ་པ་ཅིན་རུལ་ནང་ག་ཅི་ཕོ་ལོ་འབད་དགོ་སླབ་པ་ཅིན་ད་ཨ་ནི་རེཕ་གཅིག་ནང་ལུ་མི་དྲུག་ལས་ལྷགཔ་ང་བཅས་ཀྱིས་མངམ་བཙུགས་ད་མི་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ད་གྲུ་བཏང་མི་གཅིག་འབདཝ་ད་བདུན་འགྱོ་འོང་པ་ལགས། ཏེ་ཆུ་ག་དེམ་ཅིག་ཆུང་ཀུ་ཡོད་རུང་སྦོམ་ཡོད་རུང་ཨ་ནེམ་ཅིག་ལས་ལྷག་སྟེ་ང་བཅས་འབག་ནི་མེད་ལགས། རུལ་དེ་སྦེ་ར་བཟོ་སྟེ་ཡོད་པ་ལགས། དེ་ལས་གཉིས་པ་ཟེརཝ་ད་ང་བཅས་ཀྱིས་དེ་བཟུམ་སྦེ་ཡར་ལས་འོངམ་ད་ལུ་དང་པ་འབདཝ་ད་པུ་ལིསི་གིས་ཡང་ང་བཅས་ལུ་ནཱ་འོང་སྦེ་དྲི་བ་དྲི་ཐག་ཆོད་ལགས། ཏེ་ང་བཅས་ཀྱིས་རུལ་ཨེ་གེནསཊ་རེ་འགྱོ་ད་འུ་ཅིག་འབད་བ་ཅིན། གཉིས་པ་འབདཝ་ད་ཕོ་རེསཊ་གི་ཁ་ཐུག་ལས་སྦེ་ནཱ་འོང་སྦེ་ང་བཅས་ལུ་ཀོ་ཤཱན་ཨསཀ་འབད་ནི་གི་རའིཊ་ཡོད་ལགས། ག་ཅི་སྨོ་ཟེར་བ་ཅིན་ཆུ་གི་ནང་ལས་འགྱོཝ་ད་ང་བཅས་འདི་ཨན་ཌར་ཁོང་ཚུ་ལུ་ཕོགཔ་མས་པ་ལགས། སོ་ཨ་ནི་འབདཝ་ད་ང་བཅས་ཉ་རེ་བཟུང་མས་མི་བཟུང་མས་འདི་ཁོང་ཚུ་ནཱ་འོང་སྦེ་ཏེ་བཟུང་ད་འུ་ཅིག་འབད་བ་ཅིན་ཕའིན་འདི་དང་འདི་སྦེ་གི་ཕའིན་ཅིག་ཡོད་ལགས། དེ་ལས་གསུམ་པ་འབདཝ་ད་ཊི་སི་བི་གི་ཅིག་ཐོན་འོང་ལགས་ང་བཅས་ལུ། སོ་ཨ་ནི་གསུམ་གྱིས་སྦེ་ང་བཅས་ཀྱིས་མ་བཏུབ་བཏུབ་སྦེ་བལྟ་སྦེ་ང་བཅས་འདི་ད་ལྟོ་འདི་ཕོ་ལོ་འབད་དོ་ཟེར་ཞུ་ནི་སྦེ་ཨིན་ལགས་རུལ་འདི་ད། ད་གཞན་དེ་ཅིག་གིས་འབད་བ་ཅིན་ད་སྔོན་མ་བཟུམ་ཅིག་འབད་བ་ཅིན་ད་ཕྱིའི་ལྟ་བཤལ་པ་འདི་ཚུ་འོང་པའི་གི་སྐབས་ལུ་གནམ་མེད་ས་མེད་སྦེ་ཏེ་འབབ་ཁུངས་ཡང་འབོར་ཆེ་ཏོག་ཏོ་སྦེ་ཐོབ་དོ་འོང་ལགས། ཏེ་ཉིན་གྲངས་རེ་རེ་ནང་ལུ་ལེ་ཤ་སྦེ་འབད་དགོ་རྐྱབ་དགོཔ་ཐོན་དོ་འོང་ལགས། ག་དེ་སྦེ་འདི་ལགས་གནས་སྟངས་ཅིག། ད་ཧེ་མ་གི་གནས་སྟངས་བཟུམ་ཅིག་འདི་མ་པ་ད་ལྟོ་བལྟཝ་ད་འདི་གནམ་མེད་ས་མེད་ད་འདི་བཟུམ་ནང་ལུ་ལོག་སྟེ་འགྱོ་དགོ་མནོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཧེ་མ་འདི་ང་བཅས་ལྟོ་བཟའ་ནི་གི་དུས་ཚོད་ཡང་མི་ཐོབ་ལགས། ཕྲང་སྟེ་ཞུ་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ད་གེམ་ད་རྣོ་རྣོ་ཅིག་འོང་པའི་སྒང་ལས་ཏེ་ད་འབྲུག་གི་སྐོར་ལས་གཅིག་གིས་བཤད་པའི་སྒང་ལས་ག་ར་རྐྱབ་ནི་ཟེར་བའི་སྒང་ལས་ཏེ་རྣོ་རྣོ་ཅིག་འོང་། ང་བཅས་ཀམ་པ་ནི་ཕའིབ་ཡོད་རུང་ར་འདི་གིས་ཡང་འབྲུག་མི་ལང་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ད་ཀམ་པ་ནི་རེ་རེ་གིས་ང་བཅས་ཀྱིས་ཉིནམ་གཅིག་ནང་འབྲུག་20 ལྷགཔ་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་སྦེ་འབདཝ་ད་ལུ་ང་བཅས་ཀྱི་ཐོབ་ཁུངས་ཡང་མང་། ཏེ་ང་བཅས་ཀྱི་ཨ་ལུ་ང་བཅས་ཀྱི་སི་ཊཕ་ཚུ་ལུ་ཡང་བྱིན་ནི་གི་བྱིན་ཐངས་ཡང་ལེགས་ཤོམ་སྦེ་བྱིན་ཚུགས་དེས་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཟེར་བའི་སྒང་ལས་ཏེ་ད་ང་དང་རྒྱལ་པོ་བཟུམ་ཅིག་ནཱ་མ་བཞུགས་པ་ཅིན་ནཱ་མེད་པ་ཅིན་ཏེ་སྐྱིད་སྡུག་ཡང་མི་ཐོབ་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྐྱིད་སྡུག་མ་ཐོབ་པར་ཏེ་ང་བཅས་འདི་བཟུམ་ལཱ་ཡང་འབད་མི་ཚུགས་ནི་མས། ཏེ་ད་ལྟོ་འདི་ང་བཅས་ཀྱིས་ད་ལོ་ཊས་ཀམ་པ་ནི་ག་དེ་འབདཝ་སྨོ་སླབ་པ་ཅིན་ད་ཡར་ལས་སྐྱིད་སྡུག་གི་ནང་རེ་ཇིས་ཊར་ཅིག་འབད། ཏེ་ང་བཅས་ནཱ་ལུ་རེཕ་ཊིང་རེ་འོངམ་ད་འདི་ནང་ལས་DSA ཟེར་བྱིན། ཏེ་ཁོང་ཚུ་ལུ་ཏེ་ག་དེམ་ཅིག་ང་བཅས་ཀྱིས་མངམ་སྦེ་བཟོ་ཚུགསཔ་ཅིག་བཟོ་ནི་གི་ཨ་ནི་ཅིག་གནས་སྟངས་ཅིག་བལྟ་སྦེ་ར་འབད་དོ་ཟེར་ཞུ་ནི་སྦེ་ཨིན་ལགས། ཁོང་ཚུ་གི་དོན་ལས། ད་ཅི་ད་རིས་ད་ཨ་ནི་སྦེ་ང་བཅས་ར་གྲུ་བཏང་འགྱོ་བའི་གི་ནམ་དུས་ལུ་ད་ང་བཅས་ར་འགྲུལ་པ་ཆ་ཁྱབ་སྨོ་ལགས། གྲུ་ནང་ལུ་གཟིགས་འགྱོ་མི་ཆ་ཁྱབ་བཟའ་ནི་འཐུང་ནི་རེ་འདི་ཚུ་འབག་འོང་། ད་ལུ་འཆང་ནི་འདི་ཚུ་ཡང་ཨ་ཙི་གང་ནི་གི་ཉེན་ཁ་ཅིག་འདུག་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་སྒྲིག་གཞི་ལམ་ལུགས་གུ་བརྟེན་ཏེ་གིས་སྦེ་ར་ཏེ་ག་དེ་སྦེ་འབད་དོ་ག་ཨ་ནི་ཅིག་སླབ་གནང་པ་ཅིན། ད་ང་བཅས་ཀྱིས་ད་འདི་ཁར་མ་པ་གྲུ་ནང་ལུ་འོངམ་ད་ལུ་ང་བཅས་ཡར་ལས་ར་འོངམ་ད་བཟའ་ནི་འཐུང་ནི་གི་འདི་གནམ་མེད་ས་མེད་ཅིག་ཨ་ནི་འབད་ནི་མེད་ཟེར་ཞུ་ནི་སྦེ་ཨིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་བཟའ་ནི་འཐུང་ནི་འདྲཝ་རེ་འབག་བཅུག་ཨ་ནི་བཟུམ་འབད་བ་ཅིན་ཁོང་ཚུ་གིས་ཆུ་ནང་ལས་ཕར་འགྱོཝ་ད་ཉེན་ཁ་འདུག་པ་ལགས། ཏེ་བཟའ་ནི་འཐུང་ནི་ནང་ཨ་ནི་དེ་སྦེ་ཟེར་ཏེ་ད་མ་བཟུང་ནི་གི་འདི་བཟུང་མ་ཚུགས་པར་སྦེ་ཏེ་ཆུ་ནང་ལས་ཐོན་འགྱོ་ནི་ཉེན་ཁ་ཡོད་ཟེར་ལགས། ཏེ་ཨ་ནི་འབད་ནི་འདི་ང་བཅས་བཟའ་ནི་འཐུང་ནི་འདི་ང་བཅས་ཡར་ལས་ར་ཨེ་ལོ་འབད་ནི་མེད་ལགས་གྲུ་ནང་ལུ། དེ་འབདཝ་ད་ང་བཅས་ཀྱིས་ཆུ་འབདན་ཏེ་འབགཔ་ཨིན་ལགས། ཆུ་བོ་ཊལ་རེ་རེ་ཏེ་ག་ཅི་ནཱ་ལས་འགྱོཝ་ད་ཐེངས་སྐབས་ད་དུས་ཚོད་རེ་མངམ་རེ་འགོར་བ་ཅིན་ཁ་སྐོམ་རེ་འགྱོ་བ་བཟུམ་འབད་བ་ཅིན་ཆུ་ཅིག་འཐུང་ནི་ཅིག་འབགཔ་ཨིན། གཞན་བཟའ་ནི་འཐུང་ནི་གི་འདི་མེད་ལགས། དེ་ལས་ད་རུང་འཆང་ནི་གི་ཐད་ཁར་ང་བཅས་ཀྱིས་ད་ཧེ་མ་འབད་ཚེ་ང་བཅས་ཀྱིས་ཀོ་བིཌ་མེད་པའི་ཊའིམ་ནང་ལུ་ང་བཅས་ལོ་ཊས་རེཕ་ཊིང་སར་བིསི་སི་ཊོབ་ཚུ་གིས་འབད་ལགས། ཐེངས་སྐབས་ཁུ་རུ་ཐང་ལས་འགོ་བཙུགས་འཛོམས་གླིང་ཐང་ཚུན་ཚོད། ཐེངས་སྐབས་འཛོམས་གླིང་ཐང་ལས་འགོ་བཙུགས་ཏེ་ཡར་ཀ་སྦིས་ས་ཚུན་ཚོད་སྦེ་ང་བཅས་ར་གིས་ད་པེཀ་ལཱནཆ་བཟོ་སྦེ་འཆང་ནི་འཐུང་སྦེ་ཡར་འབད་འོང་ལགས། ཏེ་དུས་ཅི་ཀོ་བིཌ་འོང་སྦེ་ཏེ་འདི་འབད་མ་ཚུགས་ཟེར་ཞུ་ནི་སྦེ་ཨིན་ལགས། མ་པ་ང་བཅས་འབད་ནི་གི་མནོ་བསམ་འདི་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ང་བཅས་ར་ནད་ཡམས་འདི་ནམ་ཞི་ནི་ཨིན་ན་ང་བཅས་ཀྱིས་རྩ་ལས་ར་ཞུ་མི་ཤེས་པས་སྨོ་ལགས། ད་ཨིན་རུང་ད་ནཱ་བུ་གི་ཁ་ཐུག་ལས་ད་ད་རིས་གཙོ་བོ་ནཱ་གྲུ་བཏང་སྟེ་གིས་སྦེ་སྡོད་དགོ་པས། ཏེ་ཨ་ནི་འབདཝ་ད་ལུ་ད་རིས་ཕྱི་ལྟ་བཤལ་པ་མེད་པའི་སྒང་ལས་འབབ་ཁུངས་མེད་པའི་སྒང་ལས་ལཱ་འབད་མི་ཚུགས་པས། ང་བཅས་ར་ནང་ན་གི་ནང་འཁོད་ཀྱི་ད་ལྟ་བཤལ་པ་འདི་ཚུ་ནང་ན་གི་ད་འོང་མི་འདི་ཚུ་གནམ་མེད་ས་མེད་ཏེ་ད་ལྟོ་ལ་ལུ་གིས་ཤེས་མ་ཚུགས། ཏེ་འོང་མི་འབད་རུང་ཨ་ཙི་ཅིག་ལས་ཏེ་གོ་ནི་མེདཔ་སྦེ་འབདཝ་ད་ལུ་མནོ་བསམ་ཅིག་ག་དེ་སྦེ་བཏང་དོ་ལགས། ད་ད་རིས་ནཱ་གི་ཁ་ཐུག་ལས་ལགས་ད། མ་པ་ད་ནད་ཡམས་ཀྱིས་ཨ་ནི་སྦེ་ར་སྡོད་པ་ཅིན་འདི་ད་ཧེ་མ་བཟུམ་སྦེ་འདི་གནམ་མེད་ས་མེད་སྦེ་འདི་འོང་མི་ཚུགས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ང་བཅས་ཀྱིས་ད་གནས་སྟངས་ཨ་ནི་སྦེ་བལྟཝ་ད་ལུ་ད་ཀོ་བིཌ་འདི་གིས་ཡང་ཏེ་ལོ་གཉིས་དེ་ཅིག་ལྷགཔ་ཡར་སོ་ཡི་ལགས། ཏེ་དེའི་ནང་འཁོད་ནང་ལུ་ཏེ་ང་བཅས་འབྲུགཔ་ཚུ་གིས་ཡང་ད་ཨེགསི་པི་རི་ཡེནསི་ད་དཀའཝ་སྤྱད་འདི་གིས་ཏེ་ཧ་གོ་ནི་གི་ཡང་དགོ་ནུག་ཟེར་ཞུ་ནི་སྦེ། ད་ང་གི་ཁ་ཐུག་ལས་འབད་བ་ཅིན་ང་གིས་ཨ་ནི་སྦེ་མནོཝ་མས་ཟེར་ཞུ་ནི་སྦེ་ཨིན་ལགས། ད་ཕྱི་རྒྱལ་ཁབ་ཀྱི་ད་ནད་ཡམས་འདི་མ་སངས་ཚུན་ཚོད་ཕྱི་རྒྱལ་ཁབ་ཀྱི་མི་འདི་ཚུ་འོང་མ་ཚུགས་རུང་ར་ཏེ་ང་བཅས་འབྲུག་པའི་མི་ཚུ་ཡང་སྤྲོ་བ་སྐྱེ་མི་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་གཙོ་བོ་ར་ང་བཅས་ཀྱིས་ཕར་ཧོངས་མ་ལུ་ད་སྤྲོ་བ་སྐྱེ་མི་མི་འདི་ཚུ་འབད་ས་ལུ་ལྷོད་མི་ཚུགས་པས་ཟེར་ཞུ་ནི་སྦེ་ཨིན། ད་གཙོ་བོ་ར་ཨ་ནི་ལུ་ང་བཅས་ཀྱིས་རྩ་འགེངས་ཏེ་ཏེ་ཁོང་ཚུ་ལུ་ཏེ་ག་དེ་སྦེ་ཨིན་ན་ང་བཅས་ཀྱིས་ཐུརུ་ཕེསི་བུཀ་ནང་ལས་ཕར་མར་ཀེ་ཊིང་རེ་རྐྱབ་ཁོང་ཚུ་ར་ལེན་ཚུགས་པ་ཅིན་འདི་ནང་ཡང་འབབ་ཁུངས་ཅིག་འདི་ཐོན་ནི་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་འབྲུག་པའི་ནང་དོག་ནང་ར་ལགས། ལགས་སོ། ད་ད་ལྟོ་ང་བཅས་ར་ཏེ་ད་རིས་འབད་ས་ང་བཅས་ར་ནཱ་གྲུ་འདི་ཏེ་ང་བཅས་ར་ལོ་ཊས་རེཕ་ཊིང་སར་བིསི་གིས་སྦེ་ཏེ་ང་བཅས་ལུ་ཏེ་ཞབས་ཏོག་གནང་སྟེ་གིས་སྦེ་ང་བཅས་ལུ་གོ་སྐབས་གནང་སྟེ་གིས་སྦེ་ང་བཅས་ཀྱིས་ད་སྤྱིར་བཏང་ད་རིས་ནད་ཡམས་འདི་ལས་བརྟེན་ཏེ་གིས་སྦེ་ལྟ་བཤལ་པ་འདི་ཚུ་མེད་པའི་སྒང་ལས་ཁོང་ལུ་འབབ་ཁུངས་འདི་ཚུ་ག་དེ་སྦེ་ཐོ་ཕོག་སྟེ་ཡོད་མི་དང་དེ་ལས་འདི་ཚུ་གུ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ཀྱིས་དྲི་ལན་འདི་ཚུ་འབད་དེ་གིས་སྦེ་ཏེ་ད་ལྟོ་གྲུ་བཏང་སྟེ་གིས་སྦེ་ཏེ་འགྱོ་བའི་སྒང་ར་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ཏེ་ང་བཅས་ར་གི་ད་སྔོན་མ་འགོ་བཙུགས་པའི་སྒང་བཟུམ་ཅིག་འབད་བ་ཅིན་ནཱ་ཁྱོད་ར་གི་ད་ཀམ་པ་ནི་མས་སྨོ་ལགས། ད་ལོ་ཊས་རེཕ་ཊིང་སར་བིསི་ནང་ལུ་བཟུམ་ཅིག་འབད་བ་ཅིན་ད་འདི་ནང་ལུ་ཁོང་ཏེ་ཁྱེད་མི་ངོམ་འདི་ནང་ལུ་ལཱ་འབད་མི་ད་གྲུ་བཏང་མི་འདི་ཚུ་འབད་རུང་ད་ཏེ་ག་དེམ་ཅིག་དེ་ཅིག་སྡོད་ག། ད་རེས་ཀྱི་གནས་སྟངས་ལུ་ལྷོད་པའི་སྒང་ལས་ག་དེ་སྦེ་ག་དེམ་ཅིག་དེ་ཅིག་ལྷོད་དེ་ཡོདཔ་ཨིན་ན་ཨ་ནི་ཅིག་སླབ་དོ་མས། ད་ཧེ་མ་འབད་ཟེར་འབད་བ་ཅིན་ཏེ་ང་བཅས་ནང་ལུ་ལོ་ཊས་རེཕ་ཊིང་སར་བི་སེས་ནང་ལུ་ར་18་དེ་ཅིག་སྡོད་ཡི་ཟེར་ཞུ་ནི་སྦེ་ལགས། ལཱ་འབད་མི་ར་ལགས། ཁལ་གཅིག་ལྷགཔ་རོགས་ཕི་རི་ལེནསི་ཚུ་ཡང་ང་བཅས་ཀྱིས་བཙུགས་སྦེ་འབདཝ་ད་ཏེ་ཁལ་གཅིག་ལྔ་དེ་ཅིག་ར་སྡོད་ཡི་ལགས། ཏེ་ཨ་ནི་སྦེ་སྦེ་ཧེ་མ་འབད་བ་ཅིན་ང་བཅས་ཀྱིས་ད་ང་བཅས་ར་གི་པར་མ་ནེནཊ་ཚུ་འདི་ཏོ་ལོབ་དང་DSA་ནང་ལུ་སྦེ་སྦེ་ཏེ་ང་བཅས་འདི་མ་ལང་པ་ཅིན་ཕི་རི་ལེནསི་སྦེ་སྦེ་ང་བཅས་འབོ་སྦེ་ཏེ་ཁལ་གཅིག་ལྔ་ལྷགཔ་སྡོད་ཡི་ལགས། ཏེ་ད་ལྟོ་གི་སྐབས་ལུ་འབད་བ་ཅིན་ང་བཅས་ཀྱིས་10་11་ལས་བརྒལ་མེད་ཟེར་ཞུ་ནི་སྦེ་ཨིན་ལགས། ད་འདི་ཡང་ག་ཅི་སྦེ་སྨོ་ཟེར་བ་ཅིན་ལགས། ད་དང་པ་འབདཝ་ད་ང་བཅས་ཐོབ་ཐང་དགོ་པས་ལགས། ཏེ་ཐོབ་ཐང་མེད་པའི་སྒང་ལས་ཨ་ལུ་ཚུ་ལུ་ད་ཁོང་ཚུ་ལུ་ཏོ་ལོབ་བྱིན་མི་ཚུགས་པས་ལགས། ད་ཟླཝ་ཁ་རྐྱབ་སྦེ། ད་ཨ་ནི་འབད་བའི་སྒང་ལས་ང་བཅས་གཅིག་ཁར་བཞག་རུང་ར་ཏེ་ལཱ་རྐྱངམ་ཅིག་བཀལ་མ་གཏོགས་ཏེ་ཏོ་ལོབ་བྱིན་མ་ཚུགས་པ་ཅིན་འདི་ཡང་མི་བཏུབ་པས་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ནི་འདི་གིས་ཏེ་ང་བཅས་ཀྱིས་ད་རུང་ཕབ་དགོ་མི་ར་འདི་ཨིན་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ཐོབ་ཐང་གི་ཞོར་ཁ་ལས་སྦེ་ལགས། ད་ཅི་ང་བཅས་ར་མི་སེར་ཆ་ཁྱབ་ཀྱིས་ཧ་གོ་དགོ་པས་ལགས། ད་རིས་ད་ཁོང་ང་བཅས་ར་ནང་འཁོད་ཀྱི་ནང་ལས་ཏེ་ང་བཅས་ར་ནཱ་གྲུ་རེ་རྐྱབ་ནི་གི་དོན་ལས་འོང་ནི་ཨིན་ཟེར་བ་ཅིན་ད་ང་བཅས་ཀྱིས་ཏེ་མ་དངུལ་འདི་ཚུ་ག་དེམ་ཅིག་བྱིན་དོ་ག། ཁྱེད་ཀྱི་ཁ་ཐུག་ལས་ད་ག་ཅི་ག་ཅི་ར་ཞབས་ཏོག་བྱིན་དོ་ག། ཕྱི་རུ་ཚོགས་ལས་འགོ་བཙུགས་ཏེ་གིས་སྦེ་དྲོ་པ་དེ་ལས་ཉི་མ་དེ་ལས་གྲུ་བཏང་ནི་གི་ནང་ལུ་གཅིག་ཁར་སྦེ་བསྡོམས་ཏེ་གིས་སྦེ་འབདཝ་ད་ལུ་མ་དངུལ་གྱི་ཐད་ལུ་འབད་བ་ཅིན་ག་དེམ་ཅིག་དེ་ཅིག་སྤྲོད་དགོ་ག། ཞབས་ཏོག་ག་ཅི་ག་ཅི་བཟུམ་ར་ཐོབ་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན། ད་ལྟོ་ང་བཅས་གནས་འོང་མ་འོང་སྦེ་མངམ་ར་ང་བཅས་རེཕ་ཊིང་ལས་མངམ་ཀེམ་པིང་ལུ་ཕོ་ཀཱས་འབད་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ད་ང་བཅས་ཀྱིས་ཀེམ་པིང་འདི་ག་དེ་སྦེ་འབདཝ་སྨོ་ཟེར་སླབ་པ་ཅིན་ད་ཀེམ་པིང་ང་བཅས་ཀྱིས་ད་ཕར་ལས་བུ་ཀིང་རེ་འོང་ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་མི་རེ་རེ་ལས་སྟོང་ཕྲག་གསུམ་གསུམ་ལེན་མི་ཨིན་ཟེར་ཞུ་ནི་སྦེ་ཨིན་ལགས། སྟོང་ཕྲག་གསུམ། དེ་ལས་ཨ་ལུ་ལོ་5་ལས་མར་ལྟ་འབད་མི་ལུ་ང་བཅས་ཏི་རུ་ལེན་ནི་མེད་ལགས། དེ་ལས་ཨ་ལུ་ལོ་12་ལས་མར་ལྟ་ཏེ་ལོ་5་ལས་ཡར་ལྟ་ལུ་ང་བཅས་1500་རེ་ལེན་མི་ལགས། ཏེ་འདི་ནང་ལུ་ང་བཅས་ཀྱིས་ད་ཁོང་ཚུ་གི་ག་ཅི་ཡ་ཅིག་ཐོབ་ཐང་ར་ཡོདཔ་སྨོ་ཟེར་ཞུ་བ་ཅིན་ལགས། དང་པ་འབདཝ་ད་ཁོང་ཚུ་ཕར་ལས་བུག་རྐྱབ་སྦེ་ཕར་ལས་འོངམ་ད་ལུ་ཨི་བི་ནིང་ཊི་ཅིག་ཐོབ་ལགས་ཁོང་ཚུ་ལུ་ལགས། ད་ཨི་བི་ནིང་ཊི་ཅིག་ཐོབ་ཚར་སྦེ་ཏེ་ཁོང་ཚུ་གིས་ང་བཅས་ཀྱི་བོན་ཕ་ཡར་ལས་འགོ་བཙུགས་ཏེ་འབད་རུང་ད་སར་བིསི་ག་ཅི་ཨིན་ན་ཁོང་ཚུ་གི་སྡོད་ནི་གི་ཅ་དགོ་ག་ཅི་འབད་རུང་ང་བཅས་ཕེ་སི་ལི་ཊི་ག་ར་རེ་ཌི་བཟོ་བཞག་པའི་ཨིན་ཟེར་ཞུ་ནི་སྦེ། ཏེ་ཁོང་ཚུ་ད་ཨི་བི་ནིང་ཊི་ཅིག་འཐུང་སྟེ་ཕར་ཚུར་བཤལ་བར་འགྱོ། དེའི་ནང་ལས་དེ་ལས་ང་བཅས་ཀྱིས་ཌི་ནར་ཅིག་པི་རི་པེར་འབད་དོ་ལགས། ཏེ་ཌི་ནར་ཡང་བྱིན། དེ་ལས་བྲེག་ཕཱསཊ་ཅིག་བཟའ། བྲེག་ཕཱསཊ་ལས་ང་བཅས་རེཕ་ཊིང་ནང་འབག་དོ་ལགས། ཏེ་རེཕ་ཊིང་རྐྱབ་ཚར་སྦེ་ཏེ་ལོག་ཡར་འོང་། ཡར་འོང་པའི་སྒང་ལས་ཏེ་ང་བཅས་ལཱནཆ་ཅིག་བྱིན་སྦེ་བཏང་དོ་ཟེར་ཞུ་ནི་སྦེ་ཨིན་ལགས། འདི་ག་ར་ང་བཅས་ཀྱི་3000་གི་ནང་ལུ་ཚུད་པའི་ཨིན་ཟེར་ཞུ་ནི་སྦེ་ཨིན་ལགས། ཚར་གཅིག་འདི་ནང་ལུ་བུག་རྐྱབ་པ་ཅིན་ལོག་ལོག་སྦེ་ཨ་ནི་ཏི་རུ་སོ་སོ་སྤྲོད་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། ག་ར་ང་བཅས་ནང་ལས་ཐོབ་སྟེ་འོང་ལགས། ལགས་སོ། ད་ད་ལྟོ་ཞུ་མི་འདི་ཏེ་ད་རིས་ང་བཅས་ར་ལོ་ཊས་རེཕ་ཊིང་སར་བིསི་གི་ཁ་ཐུག་ལས་ཞབས་ཏོག་དེ་སྦེ་ཅིག་ཨིན་མས་ལགས། ད་དེ་བཟུམ་སྦེ་ང་བཅས་ར་ནཱ་སྤུ་ན་ཁ་རྫོང་ཁག་ནང་ལུ་ཏེ་ཁོང་ཏེ་གྲུ་བཏང་མི་གི་དེ་སྦེ་ཞབས་ཏོག་བྱིན་མི་ཏེ་ཁོང་སྡེ་ཚན་ལྔ་དེ་ཅིག་ཡོདཔ་ཨིན་མས་ལགས། དེ་ཚུ་གིས་ག་ར་གིས་ཏེ་ཁོང་གི་ཁ་ཐུག་ལས་ཞབས་ཏོག་འདི་དེ་སྦེ་ར་ཅོག་འཐདཔ་སྦེ་ར་བྱིན་མི་མས་ཟེར་ཞུ་ནི་ལགས། ད་རིས་ལས་རིམ་འབད་ས་ལུ་ང་བཅས་ཀྱིས་ཏེ་ལོ་ཊས་ཏེ་རེཕ་ཊིང་སར་བིསི་ནང་ལུ་ཞུ་སྟེ་གིས་སྦེ་ང་བཅས་ཀྱིས་ནཱ་ལས་མར་ཏེ་དེ་སྦེ་ཁོང་གིས་རྒྱབ་སྐྱོར་མཛད་དེ་གིས་སྦེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་དེ་གིས་སྦེ་ཕུལ་དོ་ཟེར་ཞུ་ནི། ཞབས་ཏོག་གི་ཐད་ཁར་འབད་བ་ཅིན་ག་ར་གིས་དྲན་དྲན་སྦེ་ར་ཅོག་འཐདཔ་སྦེ་ར་དེ་སྦེ་ཕུལ་དོ་ཨིན་མས་ཟེར་ཞུ་ནི་ལགས། ད་མཇུག་ར་ནཱ་གི་ཁ་ཐུག་ལས་ད་རིས་ཏེ་ནཱ་ཏེ་ང་བཅས་ར་གྲུ་དང་འབྲེལ་བའི་གི་ཏེ་གཞན་ག་ཅི་ར་ཡོད་གསུང་ནི་ཡོད་རུང་མཇུག་ཅིག་གོ་སྐབས་ཅིག་ཕུལ་གེ་ལགས། མཇུག་ཅིག། ད་ང་ཡང་ནཱ་ལུ་འོང་སྦེ་ལོ་2་དེ་ཅིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ནཱ་ལུ་ལོ་ཊས་རེཕ་ཊིང་སར་བིསི་ནང་འོང་སྦེ་ལགས། ད་ང་ཨམ་ཅིག་གི་བར་ན་ང་གིས་ག་ཅི་ཧ་གོ་ཡི་ཟེར་སླབ་པ་ཅིན་ལགས། ད་ང་བཅས་གཞན་མི་ཚུ་གིས་འབད་བ་ཅིན་ད་དཔེ་འབད་བ་ཅིན་ལགས་ང་བཅས་ལྟ་བཤལ་པ་ཨ་ནི་ལམ་སྟོན་པ་གི་དོན་ལས་ལགས། ད་ཀལ་ཅར་གའིཌ་ཟེར་སླབ་མི་འབོ་ལགས། ད་ཨ་ནི་ཚུ་གི་དོན་ལས་ང་བཅས་ཀྱིས་ཨིན་སི་ཊི་ཊུ་ཤཱན་མ་འདྲཝ་མ་འདྲཝ་ཕྱེ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁག་ནང་ལུ་ར་ག་ཏེ་འགྱོ་རུང་ད་ང་བཅས་གའིཌ་གི་ཊེ་ནིང་ཐོབ་ཆོག་ཆོག་སྦེ་ལགས། ཏི་རུ་ར་སྤྲོད་སྦེ་ཨ་ནི་སྦེ། ད་ཨ་ནི་སྦེ་བལྟཝ་ད་ང་གིས་ང་བཅས་ཀྱི་ཆུ་གི་ད་རི་བར་གའིཌ་གི་ཐད་ཁར་ལྷོདཔ་ད་ལུ་དེ་བཟུམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་གི་ཁ་ཐུག་ལས་འབད་བ་ཅིན་ད་ལྟོ་ནཱ་ལས་ཕར་ད་ནཱ་བུ་ཚུ་གིས་མཐོང་མི་གི་ད་རི་བར་གའིཌ་ཚུ་ཡང་མང་ཤོས་ར་སྤུ་ན་ཁ་ལས་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ཁོང་ཚུ་ནཱ་ཧེ་མ་ལས་ར་ཆུའི་མཐའ་མར་སྡོད་དེ་ནཱ་ཨ་ནི་བཟུམ་མཐོང་ནི་འདི་སྤྲོ་བ་སྐྱེས་སྦེ་ད་འདི་འབདཝ་མ་གཏོགས་སོ་སོ་སྦེ་ཊེ་ནིང་མེད་པའི་སྒང་ལས་ཨ་ལུ་ཚུ་ཡང་མང་ཤོས་ར་ད་ང་བཅས་ཀྱི་ད་ཨ་ནི་ཐིམ་ཕུག་ལས་ཕར་འགྱོ་མེདཔ་ཐལ་མས་ཟེར་ད་མང་ཤོས་ཀྱིས་ར་ཨ་ནི་སྦེ་སླབ་མས་སྨོ་ལགས། ད་ཨ་ནི་འདི་ང་བཅས་ཀྱི་ད་གཞུང་གིས་ཨ་ཙི་ཅིག་ད་ཀལ་ཅར་གའིཌ་ཊེ་ནིང་བྱིན་དོ་བཟུམ་སྦེ་ད་རི་བར་གའིཌ་ཚུ་ལུ་ཡང་ད་ཨ་ནི་བཟུམ་སྦེ་ད་སི་པེ་སི་ཕིཀ་སྦེ་ཁོང་ཚུ་གིས་ཟླཝ་གཅིག་འབད་རུང་ཟླཝ་2་འབད་རུང་ཏི་རུ་ཨ་ནེམ་ཅིག་ཕོག་ཟེར་སླབ་ད་ཊེ་ནིང་ཅིག་འབད་སྦེ་སར་ཊི་ཕི་ཀེཊ་ཅིག་བྱིན་པ་ཅིན་ཁོང་ཚུ་ཨ་ཙི་མི་དྲག་ག་ཟེར་མནོ་ཡི་ལགས། ང་གིས་འབད་བ་ཅིན་ད་ཨ་ནི་ཅིག་ཞུ་ནི་སྦེ་ཨིན་ལགས། ལགས་སོ། ད་ད་རིས་ང་བཅས་ར་ཏེ་དྲི་ལན་གྱི་ལས་རིམ་ནང་ལུ་གཙོ་བོ་ར་ཏེ་ད་རིས་ནཱ་སྤུ་ན་ཁ་རྫོང་ཁག་ནང་ལུ་སྦེ་ཏེ་ཁོང་གྲུ་བཏང་མི་འདི་ཚུ་གི་དོན་ལས་ཏེ་གྲུ་བཏང་མི་སྡེ་ཚན་འདི་ཚུ་གི་ཁ་ཐུག་ལས་ད་ད་རིས་ང་བཅས་ར་ནད་ཡམས་འདི་ཐོན་སྦེ་ཏེ་ང་བཅས་ར་ལྟ་བཤལ་པ་འདི་ཚུ་མེད་པའི་སྒང་ལས་ཁོང་ལུ་འབབ་ཁུངས་ཀྱི་ཐད་ལུ་འབད་རུང་འདྲ་ཏེ་འདི་ཚུ་ག་དེ་སྦེ་ར་ཐོ་ཕོག་སྟེ་ཡོདཔ་ཨིན་ན། ཏེ་ད་རིས་གོ་སྐབས་ཅིག་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་ནང་འཁོད་ཀྱི་ལྟ་བཤལ་པ་ཏེ་ཌོ་མེསི་ཊིཀ་གི་ཏེ་ཊུ་རི་ཛིམ་སླབ་ཨིན་མས་ལགས། ད་འདི་ཚུ་གུ་ཤུགས་བཏོན་ཏེ་གིས་སྦེ་ཏེ་ཨ་ཙི་རེ་ད་ལྟོ་ཏེ་ཁོང་གིས་གྲུ་བཏང་སྟེ་གིས་སྦེ་མི་འདི་ཚུ་འོང་མིའི་སྒང་ལས་ཏེ་ནཱ་ལུ་ཞབས་ཏོག་འདི་ཚུ་བྱིན་ཏེ་གིས་སྦེ་ཏེ་ད་ལྟོ་ཁོང་གནས་སྟངས་ཅིག་དེ་སྦེ་སྡོད་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་ཏེ་ང་བཅས་ར་ལས་རིམ་གཟིགས་མི་ག་ར་ལུ་ཏེ་ཁོང་གྲུ་བཏང་མི་སྡེ་ཚན་ལྔ་དེ་ཅིག་ནཱ་སྤུ་ན་ཁ་ནང་ལུ་ཡོདཔ་འོང་ནི་མས། དེ་ནང་ལུ་ག་གིས་ཞབས་ཏོག་བཅར་དགོཔ་རང་གིས་ཏེ་དེ་སྦེ་མནོ་བསམ་ཡོད་པ་ཅིན་འདི་ཚུ་ནཱ་བྱོན་སྦེ་ཏེ་ག་ར་ཏེ་ག་ནི་བ་དགའ་ཏོག་ཏོ་སྦེ་ལགས། ང་བཅས་ར་གི་ཏེ་ནཱ་འོང་པ་ཅིན་ཕྱི་རུ་སྡོད་ས་གི་ས་གོ་ཏེ་བཟའ་ནི་འཐུང་ནི་ཚུ་ག་ར་འདུག་ལགས། དེ་ལས་ང་བཅས་ར་ཉིན་མ་གྲུ་བཏང་སྟེ་དེ་སྦེ་ཁོང་གི་ཁ་ཐུག་ལས་མ་བཏུབ་བཏུབ་སྦེ་བཟོ་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ཏེ་འགྲུལ་མི་ག་ར་གི་ཁ་ཐུག་ལས་རང་བདུན་ཕྲག་གི་ངལ་གསོ་རེ་ཐོབ་སྦེ་འབད་བའི་སྒང་ལས་ཏེ་འདི་ནང་ལུ་ཞབས་ཏོག་རེ་བཅར་ཏེ་གིས་སྦེ་ཏེ་མཛད་གནང་པ་ཅིན་ཏེ་ཁོང་ལུ་ཡང་ཏེ་གོ་སྐབས་ཅིག་ཏེ་ང་བཅས་ར་ད་རིས་དེ་སྦེ་དཀའ་ངལ་ཐོན་ད་ལུ་ཁོང་ལུ་ཡང་གནམ་མེད་ས་མེད་གོ་སྐབས་སྦོམ་ཅིག་འབབ་ཁུངས་ཚུ་ཡང་ལེགས་ཤོམ་སྦེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་ལགས། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་བྱོན་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་འཆི་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་སྐྱེལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་འཁྱིད་ཅོག་ད་15ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆ་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེ། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནཱ་ཤོག། ནཱ་ར་ཡོད་ག་ཝ། ཡོད་ཝ་ནཱ་ར་ཡོད། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝ། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝ་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་ཀེང་གལ་བཅོ་བའི་ཨིན་ན། མེན་ཨ། འདི་འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་ནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པས་ག་བལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་དུས་ཡུན་སྐར་མ་2ཀྱི་ནང་འཁོད་ལི་ཊར་6རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་200རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆུ་བ་མངམ་ང་ཡང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་ནོ་གུ་ནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ་ག་ནོ་གུ་ནོ་སྦེ་འཕྲོ་བརླག་མ་བཏངམ་ད་ར་ཏེ་ང་བཅས་ར་མི་སྡེ་ནང་ལུ་ཆུ་གི་དཀའ་ངལ་མི་ཐོན། ཏེ་ག་ར་ལུ་མ་ལམ་ལམ་སྦེ་ཁྱབ་ཚུགས། ཆུ་ཁྲལ་ཡང་མངམ་སྦེ་མི་ཐོན། ཏེ་ཁྱོད་ཀྱིས་བསགས་བཞག་མི་ཆུ་འདི་གིས་ག་ཅི་འབད་ནི་སྨོ་ཏེ། ཨ་ནི་ཆུ་འདི་ཁྱིམ་ནང་ལུ་ཆུ་མེདཔ་ད་ལུ་ལག་ལེན་འཐབ་ནི་ཏེ། དེ་འབདཝ་ད་ལུ་ཆུ་འདི་ཧིང་ཧིང་སངས་ས་ཅིག་ནང་བསགས་བཞག་དགོ་མས། དེ་མེན་པ་ཅིན་ཆུ་འདི་བཙོག་པ་ལུ་འགྱུར་ནིའི་ཉེན་ཁ་སྦོམ་ཡོད། ནཱ་གིས་ང་བཅས་ར་འགྲོ་བ་མི་དང་དུད་འགྲོ་སེམས་ཅན་ཚུ་གི་སྲོག་དང་འབྲེལ་བའི་ཆུ་འདི་ཉམས་གསོ་འབད་ནི་གི་དོན་ལུ་ག་ཅི་འབད་ཚུགས། ཐུགས་བསམ་ཅིག་བཞེས་གནང་ལགས། ཇོ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་བ་ཅིན་དགོ་པས་མིན་ནུག། ལ་ལུ་ཅིག་ཁ་འདོན་གྱིས་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱི་འབག་སྦེ་སྦེ་སྐྱི་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་སྤྲོད་ལག་ཁྱེར་ཨང་དང་རང་གི་སྐྱེས་ཚེས་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་གློག་འཕྲིན་ཁ་བྱང་procurementbbs.bt@gmail.com གི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་སྦས་པའི་ནང་ལུ་ཀ་ཁྱིམ་མི་ཊར་30འབད་མི་དང་ཁྱིམ་རྐྱབ་ནི། རཝ་སྒུག་ནི་དང་སངས་རྒྱས་སྒང་ལུ་ཀ་ཁྱིམ་མི་ཊར་20འབད་མི་དང་ཁྱིམ་རྐྱབ་ནི་དེ་ལས་རཝ་སྒུག་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། དེ་བཟུམ་སྦེ་ར་ཕུན་ཚོགས་གླིང་བང་རྒྱལ་ལུ་ཁྱིམ་རྐྱབ་ནི་དང་ལྕགས་ཀྱི་རཝ་སྒུག་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། ཐིམ་ཕུག་ནང་འཁོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་19གི་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་དང་ཕུན་ཚོགས་གླིང་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་12ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། ག་དེམ་ཅིག་ཡར་སོ་ནུག། 40ལགས། 40ཡ། ཝ་ད་ལྟོ་40ར་ཨིན་ཏེ། ནཱ་ལས་འབད་གི་སྣུམ་འཁོར་ནང་བཞག་སྟེ་དུས་ཡུན་ཆུ་ཚོད་2ཡར་སོ་ནུག་ལགས། ཝའེ། ཨ་ཙི་སྨ་རེ། ལེགས་པས། ག་ཅི་འཚོལ་ལགས། ཏི་རུ་འཚོལ་ཡི་ཏེ། ཨ་ནཱ་ཨེམ་པེ་ཡོད་པ་ཏེ་ལགས། ང་ནི་ད་ཅི་ལས་ག་ཅི་མ་སླབ་སྨོ་ཟེར། ང་ནཱ་ལས་སྦེ་རྡོག་མ་འཚོལ་ཏེ་ནུག། ང་ཡང་བཟའ་ནི་སྦེ་སྒུག་སྡོད་ཡི་ཏེ་ལགས། ཨེ་རྡོག་མ་ལོག་ཅིག་མ་སླབ་ཤིག། Pay the parking fee right from your phone with mPay. mPay, convenience at your fingertips. བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོལ་མཆོད་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏུ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་6གི་རིང་ཟླ་རིམ་བཞིན་དུ་རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་7700ནང་ལུ་འབྲེལ་བ་འཐབ་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་24པའི་གི་དགོངས་དོན་དང་འཁྲིལ་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1003939ཅན་མ་ཆགས་མི་ཨེམ་ཨེསི་ཨེན་ཇི་ཨེན་ཊར་པརའིཛ་དང་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་ཆགས་མི་ཨེམ་ཨེསི་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་གཉིས་འདི་འཕྲོ་ལས་ར་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་གི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཨིན་ཟེར་མས། ཝའེ། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་བརྗེད་སྦེ་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའུ་ཨིན་ལགས། ཨོ་ཨའུ་ཨའུ། ཁ་ཏོན་འདི་མ་སླབ་པ་ཅིན། ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་མས། ཧ་ལོ། ཧ་ལོ། ཝའེ་ལགཔ་གཡས་སི་སི་སྦེ་ཁོ་གིས་བཞག་ད་མས། སྦྱིན་བདག་ཏི་རུ་རྫོགས་སོ་ནུག་ལགས། སྦྱིན་བདག་ཏི་རུ་རྫོགས་སོ་ནུག་ལགས། ཏི་རུ་བཙུགས་དགོ་པས་ཏེ། ལགས་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་མ་ང་ཆེ། ང་ཨེམ་པེ་ལས་བཙུགས་འོང་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པེན་ཆ་ཏ་ཏོ་ཚ་ཨ་རོ་ག་རོ་ཕ་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཕུ་ལེ་འགྲུལ་འཕྲིན་ནང་ལུ་ཏི་རུ་བཙུགས་ཚུགས་པས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ཨའི་སི་ཊི་ཇི་མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ཨའི་སི་ཊི་ཇི་གིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནང་ལུ་བཏང་། དེ་ལས་ང་བཅས་ཀྱི་སྦྲུམ་གསོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་མེད་པ་ཅིན་ལེགས་ཤོམ་མེད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་སྦྱར་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ཡང་ནོར་ན་མི་དང་གསརཔ་ལྷོད་མི་དེ་ལས་གཞན་ཁར་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་སྣ་ལེབ་དབུར་ཆས་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་ཚུད་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམས་ས་ལུ་བཙོག་ཆུ་འཁྱིལ་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་བཏོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་སྒོ་ཅིག་ངོས་འཛིན་འབད་དེ་ནོར་ཤི་ཤུ་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་སྒོ་ལས་ཐག་རིང་ས་ཅིག་ཁར་ནོར་གྱི་ཕྱགས་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྲང་ཚུ་མ་འཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ཆས་ཧིང་སངས་ས་ཚུ་གྱོན་དགོ། ང་བཅས་རའི་ཐབ་ཚང་ནང་ལས་ཀྱི་བཞེས་སྒོ་ལྷག་འཕྲོ་ཚུ་ལས་བརྟེན་ཏེ་ཡང་སྒོ་ནོར་སེམས་ཅན་ཚུ་ལུ་ནད་གཞི་ཚུ་སྤེལཝ་ཨིན། དེ་འབདཝ་ལས་ག་དེམ་ཅིག་སྦེ་བཞེས་སྒོ་ལྷག་འཕྲོ་ཚུ་ནོར་ལུ་བྱིན་ནི་ཨིན་པ་ཅིན་མ་བྱིན་མི་ཧེ་མ་དུས་ཡུན་སྐར་མ་20་དེ་ཅིག་གི་རིང་ལུ་བཙོ་ཞིནམ་ད་བྱིན་དགོ། གསོ་སྐྱོང་ཁང་ནང་ཡོད་པའི་བ་ནོར་ཚུ་སྤྱང་འཁྱམས་སྡོད་མི་སེམས་ཅན་དང་རི་དྭགས་སེམས་ཅན་ཚུ་དང་འབྲེལ་བ་འཐབ་མ་ཚུགས་པའི་ཐབས་ཤེས་ཚུ་སྟོན་དགོ། སེམས་ཅན་ཆེཝ་ཅནམ་དང་དཔེར་ན་བྱི་ཙི་ལ་སོགས་པ་ཚུ་ནོར་གྱི་བཞེས་སྒོ་བཞག་སའི་མཛོད་ཁང་ནང་མ་འཛུལ་ནི་ལས་བཀག་ཐབས་འབད་དགོ། རང་གི་བ་ནོར་སེམས་ཅན་ཚུ་ཉིནམ་རེ་ཆད་ར་ནད་གཞི་ཡོད་མེད་ཀྱི་བརྟག་དཔྱད་ཚུ་འབད་དགོཔ་ད་ག་དེམ་ཅིག་སྦེ་ནད་གཞི་གི་རྟགས་མཚན་རེ་སྟོན་པ་ཅིན་ཉེ་འདབས་ཀྱི་སྒོ་ནོར་བྱ་སྐྱེལ་ཡིག་ཚང་ནང་འབད་རུང་འབྲུག་སོ་ནམ་དང་བཟའ་ཆས་ཁྲིམས་དོན་དབང་འཛིན་ནང་འབད་རུང་སྙན་ཞུ་འབད་དགོཔ་ཨིན། གསོ་སྐྱོང་ཁང་གི་བ་ནོར་ན་ཚ་ཁོག་ཡོད་མི་དང་ཤི་ཡོད་མི་དེ་ལས་བ་ནོར་གྱི་དོན་ལུ་ བཞེས་སྒོ་དང་ཅ་ཆས་ཚུ་ག་ཏེ་ལས་ཉོ་དོ་ཡོདཔ་ཨིན་ན་གི་ཐོ་བཀོད་ཚུ་ལེགས་ཤོམ་སྦེ་བཞག་དགོ། གསོ་སྐྱོང་ཁང་གིས་བ་ནོར་སེམས་ཅན་ཚུ་ལུ་སྨན་བཅོས་ནམ་འབད་ཡོདཔ་ཨིན་ན་དང་སྨན་ཁབ་ནམ་བཙུགས་ཡོདཔ་ཨིན་ན་གི་ཐོ་བཀོད་ཚུ་ཡང་བཞག་དགོ། བ་ནོར་གསོ་སྐྱོང་གི་ལཱ་ཚུ་ཚུལ་དང་མཐུནམ་སྦེ་འབད་བ་ཅིན་གསོ་སྐྱོང་ཁང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ནི་འདི་ལཱ་ཁག་དྲགས་ཅིག་ག་ནི་ཡང་མེདཔ་ཨིན། དེ་འབདཝ་ལས་ཁྱོད་རའི་གསོ་སྐྱོང་ཁང་འདི་བཙན་ཏོག་ཏོ་སྦེ་བཞག་སྟེ་ཁྱོད་རའི་མ་འོངས་བཙན་ཏོག་ཏོ་སྦེ་བཟོ་གནང་། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རིན་འཛོམས་ཀྱིས་ཆུ་ཚོད་7་གྱི་གནས་ཚུལ་བཅུད་དོན་ཚུ་ཕུལ་གེ། དང་པ་ར་གནས་ཚུལ་གཙོ་དོན། གསོ་བའི་ལྷན་ཁག་གིས་ཨམ་སྲུ་བུ་ཆེམ་ཚུ་ལུ་མོ་ནད་མཁལ་ཆུ་གི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་བྱིན་ཐབས་ལུ་དམིགས་ཏེ་ཡོངས་འབྲེལ་ནང་སྦེ་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་སེར་ཚུ་ལུ་འབུ་ཉེན་ཅན་དང་འབུ་ཉེན་མེད་པའི་ནད་གཞི་ཚུ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ལེགས་ཤོམ་སྦེ་མེདཔ་ལས་མི་ཚུ་གིས་སླབ་མིའི་ནང་གཞུང་གི་ཁ་ཐུག་ལས་ཁྲོམ་འདི་ལུ་རྒྱབ་སྐྱོར་ལངམ་སྦེ་མི་འབད་བས་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་གནས་ཁག་ཁག་གི་སྐུ་ཚུ་ནང་ལས་ཕར་གསོ་བའི་ཞབས་ཏོག་ཚུ་དེ་ཅིག་ར་ལེགས་ཤོམ་མེད་པའི་ཁར་ཏེ་དེ་གི་ནང་ལས་ཡང་སྐྱེ་རྒྱུན་དང་འབྲེལ་བའི་ཞབས་ཏོག་ཚུ་ཨ་ཙི་སྐྱོ་སུ་སྦེ་ར་ཡོདཔ་ཨིན། ཨིན་རུང་གསོ་བའི་ལྷན་ཁག་གིས་ཨམ་སྲུ་བུ་ཆེམ་འདི་ཚུ་ལུ་མོ་ནད་མཁལ་ཆུ་གི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དང་བསྟུན་ཞབས་ཏོག་འདི་ཚུ་ཡར་དྲག་འགྱོ་བའི་རེ་བ་འདུག། ཏེ་ལས་རིམ་དེ་དང་འབྲེལ་མགར་ས་གི་རྫོང་ཁག་སྨན་ཁང་གིས་རྫོང་ཁག་དེ་ནང་གི་ཨམ་སྲུ་བུ་ཆེམ་ཚུ་ལུ་ཡོངས་འབྲེལ་ནང་སྦེ་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། མགར་ས་སྨན་ཁང་གིས་གསོ་བའི་མཁལ་ཆུ་ཚུ་ལུ་ཨའི་སི་ཊི་ཇི་གི་འཕྲུལ་ཆས་གཡོག་བཀོལ་ནི་གི་སྦྱོང་བརྡར་འབད་བའི་ཤུལ་ཁ་ཙ་ཁ་ཉིནམ་ཅིག་ཁ་ལས་ཨམ་སྲུ་བུ་ཆེམ་ཚུ་ལུ་ཨའི་སི་ཊི་ཇི་གི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། འཕྲུལ་ཆས་དེ་གིས་ཨམ་སྲུ་བུ་ཆེམ་དེ་དང་མོ་གི་ཕོཝ་ནང་ཡོད་མི་ཨ་ལུ་གི་གནས་སྟངས་ཚུ་བརྟག་ཞིབ་འབད་ཞིནམ་ལས་དེ་གི་སྙན་ཞུ་ཚུ་ཡོངས་འབྲེལ་ནང་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་དང་ལུང་ཕྱོགས་སྨན་ཁང་ཚུ་ནང་ཡོད་མི་མོ་ནད་མཁལ་ཆུ་ཚུ་འབད་སར་བཏངམ་ཨིན་མས། ཏེ་དེ་ལས་མོ་ནད་མཁལ་ཆུ་ཚུ་གིས་སྙན་ཞུ་ཚུ་བལྟ་ཞིནམ་ལས་སྨན་བཅོས་འབད་དགོཔ་དང་མ་དགོཔ་ཚུ་ལན་གསལ་སླབ་ཨིན་མས། ལོ་32ལང་མི་ཚེ་དབང་པདྨ་རྟགས་མ་འདི་བུ་ཆེམ་ཨིནམ་ད་ད་རེས་དེ་བཟུམ་མའི་ཞབས་ཏོག་ལྷོད་དེ་ཡོད་མི་ལུ་དགའ་ཚོར་སྐྱེས་ཏེ་འདུག། Every woman लाई डर हुन्छ कि नर्मल पाउँछ पाउँदैन। ཨམ་སྲུ་ག་ར་ལུ་ཁོང་རའི་ཕོཝ་ནང་ཡོད་མི་ཨ་ལུ་གི་གནས་སྟངས་ཀྱི་སྐོར་ལས་ཚ་གྱང་ཡོད། དེ་བཟུམ་མའི་ཞབས་ཏོག་ཡོད་ཟེར་གོ་བའི་ཤུལ་བློ་བདེ་བའི་ཁར་སེམས་ཡང་དགའ་ཡི། ད་ལས་ཕར་ཞབས་ཏོག་གི་དོན་ལུ་སྨན་ཁང་སྦོམ་ཚུ་ནང་འགྱོ་མི་དགོ་ནི་ཨིན་མས། हामी अहिले ठुलो ठुलो हस्पिटल जानु पर्दैन। ཨའི་སི་ཊི་ཇི་གི་འཕྲུལ་ཆས་ཐོབ་མི་གསོ་བའི་ལྟེ་བ་54གི་གྲས་ལས་གཅིག་མགར་ས་སྨན་ཁང་ཨིན་མས། ཏེ་གསོ་བའི་ལྟེ་བ་ཚུ་ཡང་ཨ་ལུ་སྐྱེ་མི་གི་གྱངས་ཁ་དང་སའི་ཆ་ཚུལ་སྒར་ཁ་གི་གུ་ནང་འབད་མི་ཚུ་གུ་གཞི་བཞག་སྟེ་ཐོབ་ཡོདཔ་ཨིན་མས། དེ་བཟུམ་མའི་གསོ་བའི་ཐབས་ཤེས་ཚུ་ཡང་རྒྱལ་ཁབ་ཀྱི་ས་གནས་སྒར་ཁ་གི་གུ་ག་ཏེ་ལུ་ཨིན་རུང་ཁྱད་རིག་ཅན་གྱི་ཨའི་དང་ཨ་ལུའི་གསོ་བའི་ཞབས་ཏོག་བྱིན་ནི་ལུ་གཙོ་རིམ་བཟུང་མི་དང་འབྲེལ་ཏེ་ཨིན་མས། ཨ་ནི་འདི་ཚུ་འདི་མང་ཤོས་ང་བཅས་ཀྱི་བི་ཨེཆ་ཡུ་ནང་ལས་ཕར་སྐྱེལ་འོང་ལགས། ས་མཐའ་ཟུར་གྱི་བི་ཨེཆ་ཡུ་ནང་ལུ་ལགས། ད་ནཱ་འབད་བ་ཅིན་ལ་ཡ་ལུ་ན་ན་ཨ་ནཱ་ལས་ཕར་ལགས། ད་ལུ་ན་ན་ལུ་དཔེར་ན་ཨམ་སྲུ་ཅིག་ཡོད་པ་ཅིན་ཨ་ནི་ཕོཝ་ནང་པགས་བལྟ་སྦེ་དེ་འཕྲོ་ལས་ར་མར་ཐིམ་ཕུག་གི་ཌོག་ཊར་འདི་གིས་ཤེས་པ་ལགས། ཨ་ལུ་འདི་དང་ཨམ་སྲུ་འདི་ག་དེ་སྦེ་ཡོདཔ་ཨིན་ན་ལགས། ཨ་ནི་འབདཝ་ད་ལུ་ཏེ་རྩ་བ་ར་ང་བཅས་ཀྱི་དམིགས་ཡུལ་འདི་ར་ཨ་ཙི་ཐག་རིང་ས་ཞབས་ཏོག་མ་ཐོབ་ས་ལུ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན། རྒྱལ་ཁབ་ནང་འཁོད་ལུ་ཨའི་སི་ཊི་ཇི་གི་ཞབས་ཏོག་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་གསོ་བའི་ལྷན་ཁག་གིས་ཁ་ཙ་མགར་ས་ལས་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ཡང་འགོ་བཙུགས་ཡོདཔ་ཨིན། ད་རིས་ང་བཅས་ཀྱི་གསོ་བའི་ལྷན་ཁག་གི་ཧོངས་ལས་ཨ་ནི་འབད་དོ་སྨོ་ལགས། གོ་བ་བརྡ་སྤྲོད་ཕུལ་དོ་བ་ལགས། མི་སེར་ལུ་ཨ་ནི་བཟུམ་འཕྲུལ་ཆས་འདི་ག་དེ་སྦེ་ཨིན་ན་ག་ཅི་ཕན་པ་ག་དེ་སྦེ་ཡོདཔ་ཨིན་ན་སྨོ་ལགས། དེ་དང་འདྲཝ་སྦེ་དེ་ཅིག་སྦེ་མི་སེར་འདི་ཚུ་གིས་ཨ་ནི་བཟུམ་གོ་བ་ཅིན་གསོ་བའི་ལྷན་ཁག་ལས་ཕར་སྨན་ཁང་ནང་ལུ་འགྱོཝ་ད་ཝའི་འཕྲུལ་ཆས་ཨ་ནི་བཟུམ་ཅིག་ཡོད་མེན་ན་ཁྱེད་ནཱ་ཡོད་ག་ངེའི་ཚར་ཅིག་ཅེཀ་རྐྱབ་གནང་ཟེར་ལགས། གསོ་བའི་ལྷན་ཁག་གིས་དུས་ཅི་གི་ལོ་མཇུག་བསྡུ་བའི་སྒང་ལས་ཨའི་སི་ཊི་ཇི་གི་འཕྲུལ་ཆས་ཐེབས་30བཀྲམ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལྷན་ཁག་གིས་ཨའི་སི་ཊི་ཇི་གི་ཞབས་ཏོག་ཚུ་ཡང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པའི་ཡིག་ཚང་ཚུ་དང་ཆ་མཉམ་འབྲེལ་འབད་དེ་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། ཡུ་ཨེསི་གིས་འབྲུག་ལུ་ཕའི་ཛར་གྱི་སྨན་ཁབ་50000ལྷགཔ་ཅིག་བྱིན་ཡོདཔ་ཨིན་མས། ཏེ་སྨན་ཁབ་ཚུ་ཡང་རྒྱ་གར་ལུ་ཡུ་ཨེསི་གི་སྐུ་ཚབ་ངོ་ཚབ་ཀྱིས་ཟླ་ས་དྲོ་པ་གསོ་བའི་ལྷན་ཁག་ལུ་རྩིས་སྤྲོད་ཡོདཔ་ད་སྐུ་ཚབ་ངོ་ཚབ་དེ་ཏེ་ད་རེས་རྒྱལ་ཁབ་ནང་ལུ་བྱོན་ཏེ་ཡོདཔ་ཨིན་མས། ཏེ་ཡུ་ཨེསི་གིས་འབྲུག་ལུ་ཀོ་བིཌ་ཀྱི་སྨན་ཁབ་དོ་ཆས་ལྔ་བྱིན་ཡོདཔ་ད་དོ་ཆས་འགོ་དང་པ་ར་སྤྱི་ལོ་2021སྤྱི་ཟླ་ལྔ་པའི་ནང་ལུ་ལྷོད་ཡོདཔ་ཨིན། ཏེ་དོ་ཆས་བཞི་པ་དེ་ཨ་ལུའི་ཕའི་ཛར་གྱི་སྨན་ཁབ་འབདཝ་ལས་ད་རེས་སྨན་ཁབ་ཚུ་ཡང་སྐྱེས་ལོ་ལྔ་ལས་11འབད་མི་གི་ཨ་ལུ་ཚུ་ལུ་ཏེ་སྨན་ཁབ་ཁ་སྐོང་དང་པ་རྐྱབ་ནི་གི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ད་ ད་རུང་ཡུ་ཨེསི་གཞུང་གིས་འབྲུག་ལུ་དུས་ཅི་སྤྱི་ཟླ་12པའི་ནང་ལུ་ཨ་ལུའི་ཕའི་ཛར་གྱི་སྨན་ཁབ་130,000མ་ལངམ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། རྒྱལ་ཁབ་ནང་འབུ་ཉེན་ཅན་དང་འབུ་ཉེན་མེད་པའི་ནད་གཞི་ཐོབ་མི་གི་ཉེན་ཁ་འདི་མཐོ་སུ་ཅིག་སྦེ་ཐོན་མི་དང་བསྟུན་ཏེ་ད་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་འགན་ཁུར་ཐེབས་འབག་སྟེ་མི་ཚུ་ལུ་ནད་གཞི་ཚུ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། ཏེ་གསོ་བ་དང་མི་སྡེའི་གོ་བརྡ་ལས་རིམ་འདི་ད་རེས་འགོ་དང་པ་ར་རྒེད་འོག་གི་ལོ་ལྟར་གྱི་ལག་སྐོར་ཅིག་སྦེ་བཙུགས་ནི་ཨིནམ་ལས་རྒེད་འོག་གི་འགོ་ཁྲིདཔ་ཚུ་གིས་འཆར་དངུལ་ཚུ་ཡང་བགོ་བཀྲམ་འབད་དགོ་ནི་ཨིན་མས། ཏེ་གསོ་བའི་ལྷན་ཁག་གིས་ཉིནམ་གསུམ་གྱི་རིང་ཐིམ་ཕུག་ལུ་སྦེ་རྫོང་ཁག་20གི་རྫོང་ཁག་ཚོགས་འདུའི་ཁྲི་འཛིན་ཚུ་ལུ་བཟའ་ཚང་འཆར་གཞི་དང་ཨམ་སྲུ་དང་ཨ་ལུ་ཚུ་ལུ་ནང་འཁོད་རྩུབ་སྤྱོད་བཀག་ནི་གི་སྐོར་ལས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་དེ་འབདཝ་ལས་ད་ལས་ཕར་ཁྲི་འཛིན་ཚུ་གིས་ས་གནས་གཞུང་གི་འགོ་ཁྲིདཔ་ཚུ་དང་མཉམ་འབྲེལ་འབད་དེ་ཀེན་སར་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་མཁྲིས་པའི་ནད་གཞི་ཚུ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། ཏེ་སྤྱི་ལོ་2019ལུ་འགོ་འདྲེན་འཐབ་མི་གི་འབུ་ཉེན་མེད་པའི་ནད་གཞི་གི་ལྟ་ཞིབ་དང་འཁྲིལཝ་ད་འབུ་ཉེན་མེད་པའི་ནད་གཞི་འདི་མི་མང་གི་གསོ་བའི་ཚ་གྱང་ཅིག་སྦེ་ཐོན་ཏེ་ཡོདཔ་ཨིན་མས། ཏེ་དེ་ཡང་ནད་གཞི་འདི་ཚུ་ལས་བརྟེན་ཏེ་རྒྱལ་ཁབ་ནང་ལུ་ཤི་རྐྱེན་བྱུང་མི་གི་ཚད་གཞི་འདི་བརྒྱ་ཆ་69ཡོདཔ་ཨིན་མས། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་རྙིངམ་ཚུ་སོར་ནི་གི་ཐད་ཁར་ལུ་ཏེ་གཞུང་གི་ཁ་ཐུག་ལས་ཐབས་ལམ་ཚུ་མི་སྟོན་དོ་ཡོདཔ་ལས་མི་ཚུ་གིས་སླབ་མི་ནང་ལུ་ཁྲོམ་སྡེ་ལུ་རྒྱབ་སྐྱོར་ལངམ་སྦེ་མི་འབད་བས་ཟེར་ཨིན་མས། དེ་ཡང་ཁྲོམ་སྡེ་དེ་གི་དོན་ལུ་ད་རེས་འགྲུལ་འཁོར་བཞི་ཡོད་མི་ཆ་མཉམ་ར་རྙིངམ་ཐལ་ཏེ་ཡོདཔ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེ་འགྲུལ་འཁོར་ཚུ་སོར་དགོ་པའི་སྐོར་ལས་འབྲུག་འགྲེམས་དང་གཞུང་ལུ་ཡིག་ཐོག་ལུ་ཞུ་བ་ལོ་གཅིག་ར་འབད་ཡོདཔ་ཨིན་རུང་ཏེ་ལན་གསལ་ཅིག་ཐོབ་མ་ཚུགས་པར་འདུག། ཕུན་ཚོགས་གླིང་ཁྲོམ་སྡེའི་འགྲུལ་འཁོར་བཞི་ཆ་རེ་ནང་མདུན་ཁྲི་དང་སྒོ་ཅུང་དེ་ལས་ལགཔ་བཤལ་ས་ཚུ་བཅག་སྟེ་ཡོདཔ་སྦེ་མཐོངམ་མས། ཏེ་ཁྲོམ་སྡེ་དེ་གིས་ཨ་ནི་འགྲུལ་འཁོར་རྙིངམ་ཚུ་ཡང་སྤྱི་ལོ་2008ལུ་ཐོབ་ནུག། ཆརཔ་རྐྱབ་པའི་སྐབས་ལུ་འགྲུལ་འཁོར་ཚུ་ནང་ཆརཔ་ཡང་འཛག་དོ་ཡོདཔ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་མ་ཚད་ཕྱི་ཁ་ལས་འོང་མི་ཚུ་གིས་ཡང་ལྟ་ཧོང་མ་བདེ་ཁག་ཁ་སྦེ་མཐོངམ་མས། ད་ད་ལྟོ་འདི་ཅོག་འཐདཔ་འདུག་ལགས། ག་ཅི་སྦེ་སླབ་ད་ད་ལྟོ་ཨ་ཙི་ཡར་རྒྱས་འབད་དགོཔ་ཅིག་འདུག་ལགས། ཏེ་གཞན་ག་ཅི་མེན་པར་ད་ང་བཅས་སིཊ་མ་ཐོབ་ད་ཡར་ལོངམ་ད་ཡར་གྱི་ཧེན་ཌལ་ཡང་མིན་འདུག་པ། ཏེ་ཡར་ཐིམ་ཕུག་ནང་འབད་བ་ཅིན་ཏེ་འཇམ་མས་པ། अब कंडीशन तो ये सबके सामने में पानी चू रहा है, टपक रहा है चारों तरफ से। ཆརཔ་རྐྱབ་པའི་སྐབས་ཕྱོགས་ག་རའི་ནང་ལས་ཆརཔ་འཛགཔ་མས། ཏེ་ཆརཔ་ཤུགས་སྦེ་རྐྱབ་པ་ཅིན་འགྲུལ་པ་ག་ར་འཇམ་ཏོང་ཏོ་སྦེ་འབག་ནི་མས། ཏེ་འགྲུལ་འཁོར་གྱི་གནས་སྟངས་འདི་ལེགས་ཤོམ་བཟོ་དགོཔ་འདུག། जो है, बस का कंडीशन अच्छा होना चाहिए। ད་བཱས་རྙིངམ་ཐོན་ནི་དེ་གིས་ཨ་ལུ་འདི་ཚུ་དང་གཅིག་ཁར་འགྲོ་བ་ཡར་དང་མར་འགྱོཝ་ད་ཨ་ཙི་སྟབས་མི་བདེ་བས་ལགས་ཟེར། ཆརཔ་རྐྱབ་ད་ཡང་དོ་རུང་ཆརཔ་ག་རི་ནང་ན་ཟེར་ཁྲིད་ཁབ་འདི་ཨ་ལུ་འདི་ཚུ་ཉིན་དོ་ཡང་བཀབ་སྦེ་འགྱོ་དགོ་པས་ལགས་ག་རི་ནང་ན་ར། ཨ་ནི་འབདཝ་ད་ག་རི་གསརཔ་ཅིག་འདི་ཡར་ལས་གནང་དགོ་པས་ལགས་ཟེར། ནཱ་ཕུན་ཚོགས་གླིང་གི་མི་འདི་ཨ་ཙི་ང་བཅས་མི་བཟུམ་སྦེ་མིན་ནུག་ལགས་ཕྲང་སླབ་པ་ཅིན་ལགས། ཅིག་འདི་ཨ་ནི་སྦེ་ལགས། ཏེ་ག་ཟེར་ཆེན་པོ་ལགས་ད་ཡར་རོགས་ཁྲོམ་གྱི་སྦུག་ན་འདི་སྨོ་ཤིག་ནཱ་མ་པ་ནཱ་ང་བཅས་ཁྲོམ་ར་བཟུམ་ཅིག་ཨིན་ཏེ་སྨོ་ལགས་ཕུན་ཚོགས་གླིང་། ད་མི་ནི་ནམ་ར་འབད་རུང་ཡར་མ་ཙམ་ཅིག་ཁོང་མི་ཟེར་ཏེ་ཁ་ཙམ་ཚུ་མེད་པ་ལགས། ཏེ་མ་པ་ནཱ་གཞུང་གིས་འབད་ཚུགས་པ་ཅིན་ཏེ་ནཱ་ལས་ཕར་བཱས་ཨ་ནི་ཨ་ཙི་ནི་ཡར་ཐིམ་ཕུག་བཟུམ་སྦེ་ལེགས་ཤོམ་ཅིག་འབད་བ་ཅིན་ཏེ་ཚུགས་ཅིག་མ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ནི་ལགས། ཧེ་མ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་འདི་འབྲུག་འགྲེམས་ཀྱིས་འཛིན་སྐྱོང་འཐབ་དོ་ཡོད་རུང་ན་ཧིང་ལས་ཁྲོམ་སྡེ་གིས་འཛིན་སྐྱོང་འཐབ་ནི་འགོ་བཙུགས་ནུག། དེ་གི་ཤུལ་ལས་ཁྲོམ་སྡེ་གིས་འགྲུལ་འཁོར་ཐེབས་བཙུགས་དགོ་པའི་སྐོར་ལས་འབྲུག་འགྲེམས་དང་བརྡ་དོན་དང་བརྒྱུད་འབྲེལ་ལྷན་ཁག་ལུ་ཚར་བཞི་ཞུ་བ་འབད་ནུག། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མིའི་ནང་ཁྲོམ་འདི་ནང་མི་མང་སྐྱེལ་འདྲེན་གྱི་ཞབས་ཏོག་འདི་མེདཔ་སྦེ་འགྱོ་ནི་བཟུམ་ཅིག་ཡོད་ཟེར་བཤད་ཅི། སང་ཕོད་ལས་འབད་བ་ཅིན་ད་མཱརཆ་4ནང་ལས་འབད་བ་ཅིན་ཨ་ནི་གི་ལའིཕ་སི་པེན་ར་མཇུག་བསྡུ་ལགས་བཱས་ཀྱི། མི་ཐོབ་ལགས། 2008འབད་བ་ཅིན་འདི་མི་ཐོབ་པ་ཏེ་ལགས། ཨེསི་པར་དི་RTC གི་CUG དང་བསྟུན་ཏེ་འབད་བ་ཅིན་ཨེགསི་པ་ཡར་སོང་ནུག་པ་ལགས། དེ་འབདཝ་ད་2ཡརསི་ལོག་ཌའུན་ནང་ཨིན་མི་འདི་གིས་ཁོང་གིས་ཨེགསི་ཊེན་ཤཱན་འདི་འབད་ནུག་པ་ལགས། ད་སང་ཕོད་ལས་འདི་མ་པ་ལས་ཁོང་མི་བྱིན་ལགས། ཨ་ནི་འབདཝ་ད་ལུ་འདི་ནཱ་པབ་ལིཀ་བཱསེ་འདི་ཚུ་འདི་མི་ཨ་ནི་མི་སེར་རྒྱབ་ཏུ་སྐྱེལ་འདྲེན་བཱས་འདི་མ་པ་ལས་མི་འོང་ནི་མས་པ་ལགས། ད་རེས་ཁྲོམ་སྡེ་འགྲུལ་འཁོར་ཚུ་གིས་ཕུན་ཚོགས་གླིང་ཁྲོམ་ལས་པ་ས་ཁ་དང་ཀར་པོ་རེ་ཊར་དེ་ལས་པད་དཀར་ཞིང་གི་བར་ན་མི་མང་དང་སློབ་ཕྲུག་ཚུ་ཕར་ཚུར་སྐྱེལ་དོ་ཡོདཔ་ཨིན་མས། ཕུན་ཚོགས་གླིང་གི་ཁྲོམ་སྡེ་འགྲུལ་འཁོར་ཡིག་ཚང་དང་འཁྲིལཝ་ད་མི་ཚུ་ལུ་འགྲུལ་འཁོར་གྱི་ཞབས་ཏོག་འདི་བློ་གཏད་ཚུགསཔ་ཅིག་དང་སྟབས་བདེ་ཏོག་ཏོ་སྦེ་བྱིན་དགོ་པ་ཅིན་དོ་རུང་ཉུང་ཤོས་ར་འགྲུལ་འཁོར་ཐེབས་བརྒྱད་དགོ་ནི་མས་ཟེར་བཤད་ཅི། ད་རེས་ཕུན་ཚོགས་གླིང་ལུ་ཉིན་ལྟར་བཞིན་དུ་ར་འགྲུལ་འཁོར་ཚུ་ནང་འགྲོ་འགྲུལ་འཐབ་མི་སྤྱི་སྙོམས་ལུ་མི་200དེ་རེ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཐའེ་ཝན་ལུ་ཤུལ་མའི་ཟླཝ་གི་སྤྱི་ཚེས་13ལས་རྒྱལ་ཁབ་འདི་ནང་འོང་མི་ཚུ་ཨིན་ཅི་མིན་ཅི་ཟུར་བཞག་ནང་སྡོད་དགོ་པའི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་མས། གནད་དོན་འདི་ཡང་ད་རེས་ཐའེ་ཝན་གཞུང་གིས་རྒྱལ་ཁབ་འདི་ནང་ལྟ་བཤལཔ་ཚུ་ལོག་འོང་བཅུག་ནི་གི་ལས་འགུལ་དང་འཁྲིལ་བཞག་སྦེ་གསལ་བསྒྲགས་འབད་ནུག། ཨེ་ཤི་ཡ་གི་རྒྱལ་ཁབ་མང་ཤོས་ཅིག་ནང་ར་ཟུར་བཞག་གི་ལམ་ལུགས་འདི་མེདཔ་སྦེ་བཟོ་སྟེ་ཡོད་རུང་ཐའེ་ཝན་ལུ་ལམ་ལུགས་འདི་ལག་ལེན་འཐབ་སྟེ་ར་ཡོདཔ་ཨིན་མས། ཏེ་ཐའེ་ཝན་གྱི་ལྷན་རྒྱས་གཞུང་ཚོགས་ཀྱི་མགྲིན་ཚབ་དང་འཁྲིལཝ་ད་རྒྱལ་ཁབ་འདི་ནང་སྨན་ཁབ་ཀྱི་ཁྱབ་ཚད་ཚུ་ལེགས་ཤོམ་སྦེ་ཡོད་པའི་ཁར་ནད་ཡམས་འདི་ཚད་འཛིན་འབད་ཚུགས་ཏེ་ཡོདཔ་ལས་ས་མཚམས་ཚུ་ལོག་སྟེ་སྒོ་ཕྱེ་ནི་གི་དུས་ཚོད་རན་ཆི་ཡི་ཟེར་ཨིན་མས། ཨིན་རུང་རྒྱལ་ཁབ་ནང་འོང་མི་ཚུ་ཉིནམ་བདུན་གྱི་རིང་ལུ་ཁོང་ར་གི་འཕྲོད་བསྟེན་ཚུ་ལྟ་རྟོག་འབད་དེ་རེ་པིཌ་ཨེན་ཊི་ཇེན་གྱི་བརྟག་དཔྱད་འབད་དགོ་ནི་ཨིན་མས། ཏེ་རོའི་ཊརསི་གིས་བཀོད་མི་ནང་པི་སི་ཨར་གྱི་བརྟག་དཔྱད་འབད་དགོ་མི་དང་རྒྱལ་ཁབ་ག་རའི་མི་ཚུ་བཅོས་ཐབས་མེད་པར་རྒྱལ་ཁབ་དེ་ནང་འཛུལ་བཅུག་ནི་ཚུ་བརྩིས་ཏེ་ཐབས་ལམ་ཁག་དག་པ་ཅིག་ར་ད་རིས་ལས་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཨིན་མས། ཏེ་རྒྱལ་ཁབ་དེ་ནང་ནད་ཡམས་འདི་ཐོན་མི་ལས་ཚུར་རྒྱལ་ཁབ་དེ་གི་མི་ཁུངས་དང་རྒྱལ་སྤྱིའི་ལྟ་བཤལཔ་ཚུ་ཕྱི་ཁར་ཐོན་བཅུག་ནི་དང་ལོག་སྟེ་ནང་ན་འོང་བཅུག་ནི་ལུ་བཀག་ཆ་མ་འབདཝ་ཨིན་རུང་བདུན་ཕྲག་གཉིས་ཀྱི་རིང་ལུ་ཁྱིམ་ནང་དང་ཡང་ཅིན་ཟ་ཁང་ཚུ་ནང་ལུ་ཟུར་སྡོད་དགོཔ་སྦེ་ཨིན་མས། ཏེ་ཏའི་ཝན་ལུ་དུས་ཅི་གི་ལོ་འགོ་བཙུགས་མི་ལས་ཚུར་མི་སྡེའི་ནང་ལས་ནད་གཞི་ཐོབ་མི་ས་ཡ་དྲུག་ལྷགཔ་ཅིག་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་གཅིག་ཞུ་གེ། གསོ་བའི་ལྷན་ཁག་གིས་ཨམ་སྲུ་བུ་ཆེམ་ཚུ་ལུ་མོ་ནད་ཁྱད་ཆོས་ཀྱི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་བྱིན་ཐབས་ལུ་དམིགས་ཏེ་ཡོངས་འབྲེལ་ནང་སྦེ་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། དེ་ལས་ཕར་ས་གནས་གཞུང་གི་འགོ་ཁྲིདཔ་ཚུ་གིས་མི་སེར་ཚུ་ལུ་འབུ་ཉེན་ཅན་དང་འབུ་ཉེན་མེད་པའི་ནད་གཞི་ཚུ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་ལེགས་ཤོམ་མེདཔ་ལས་མི་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་ཁྲོམ་འདི་ལུ་རྒྱབ་སྐྱོར་ལངམ་སྦེ་མི་འབད་བས་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་དོ་རུང་འཕྲོ་མཐུད་དེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་བརྒྱད་པའི་ཚེས་5གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་རབ་གནས་འབད་ནི་དང་གོ་གནས་གསར་བསྐོ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་བརྒྱད་པའི་ཚེས་6གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བུ་བསྟུན་གྲོས་འབད་ནི་དང་གོ་མིང་ཞབས་སར་བཅར་ནི་ཁྱིམ་ཐོག་བཀབ་ནི་རླུང་རྟ་འཕྱར་ནི་དང་ཁྱིམ་གསར་པའི་ནང་འཛུལ་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། ཏེ་ཨིན་རུང་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་7ཀྱི་གནས་ཚུལ་འདི་དང་ཉིནམ་གཉིས་ཀྱི་གཟའ་སྐར་བཟང་ངན་དེ་ལས་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ཏེ་ལས་རིམ་འཕྲོ་མཐུད་ནང་ལུ་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ད་རེས་ཀྱི་ལས་རིམ་ནང་ལུ་ཏེ་ཐོ་བཀོད་གྲུབ་སྟེ་ཡོད་པའི་གི་སྲིད་དོན་ཚོགས་པའི་ངོ་ཚབ་ཚུ་དང་གཅིག་ཁར་དངོས་མཐོང་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ནཱ་གསལ་ཞུ་གེ། བཀའ་དྲིན་ཆེ། ཧཱ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་ཚེས་བཅུ་འདི་རང་ཟླ་བརྒྱད་པའི་ཚེས་8ལས་10སྤྱི་ཟླ་10པའི་ཕྱི་ཚེས་3ལས་5ཚུན་ཉིནམ་གསུམ་གྱི་རིང་ལྷ་ཁང་དཀརཔོ་ནང་སྦེ་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་ལྔ་བོ་ལུ་ཡོད་པའི་གཞུང་གི་ཡིག་ཚང་དང་གཙུག་སྡེ་དེ་ལས་སློབ་གྲྭ་ཚུ་ག་ར་ངལ་གསོ་སྦེ་བཞག་ནི་ཨིནམ་ལས་དད་ཅན་མི་སེར་ཚུ་ཚེས་བཅུ་མཇལ་བར་བྱོན་གནང་ཟེར་ཞུ་ནི་དང་ཚེས་བཅུའི་སྐབས་ལུ་ཚོང་ཁང་བཙུགས་ཏེ་ཡོད་མི་ཚུ་གིས་ཤོ་སྟག་སི་གི་རིགས་ཚུ་རྩ་ལས་ར་བཙུགས་མི་ཆོག་ཟེར་ཨིན་མས། ད་འབདན་ད་ཕོ་རྒྱས་ང་ལོ་དུས་ཅི་སང་ཕོད་མེད་པར་སྤྱང་ཀ་སྦེ་སྡོད་པ་མི་བཏུབ་པས། ཕྱུགཔོ་འགྱོ་ནི་གི་ལཱ་ཅིག་འབད་དགོ་པས། དང་པ་ར་ཨ་ནི་ཨོམ་འདི་བཙོང་། དེ་ལས་སྒོང་རྡོག་ཉོ། སྒོང་རྡོག་གིས་སྦེ་བྱི་ཅུང་ཁལ་གཅིག་དེ་ཅིག་ཚར། ཁལ་གཅིག་ལས་100སྦེ་འབད་ག་ལས་ང་ཕྱུགཔོ་ཡར་འགྱོ། དེ་ལས་ཁྱིམ་ཅིག་རྐྱབ། དེ་ལས་ཨམ་སྲུ་ཆ་རནམ་ཅིག་འཚོལ། ཨམ་སྲུ་ཆ་རནམ་ཅིག་གིས་མི་བཏུབ། གཉིས་ར་འཚོལ་དགོ། ཡ་ཏེ་དེ་འབདཝ་ད་ཨམ་སྲུ་གཉིས་ཀོ་ངེའི་ཞོར་ལས་མི་འཐབ་ག་མ། མ་པ་ཏེ་འཐབ་འོང་ཏེ་ཝའི། ཕོ་རྒྱས་ང་བཅས་བཟུམ་ངོ་རིས་ཡོད་མི་གཟུགས་བྱད་ཡོད་མི་ཆ་རནམ་གྱི་ཞོར་ལས་འཐབ་རུང་ག་དེ་འབད་བ་ཏེ། ཨ་ལོ། ཝའི་ང་། ཚ་ཡི་ང་སྐྱེ་ས་སྐྱེ་ས་ཨིན་སྨ་རེ་ཝའི། ཨེ་དེའུ་ནག་ཁུ་ཁ་ར་འཇམ་འཛུལ་ས་ས་སྦེ་གནམ་ཉི་མ་གཉིད་ལམ་མཐོང་མ་བདེ་བར་བི་ཨེན་བི་ནང་ལས་ཀུན་ཊལ་ཅིག་ལེན་ཞིནམ་སྦེ་ཚོང་འབྲེལ་གསརཔ་ཅིག་འགོ་བཙུགས་པ་ཅིན་མི་དྲག་ག། དབང་འདུས་ཕོ་བྲང་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་ལོ་ལྟར་གནང་སྲོལ་ཡོད་པའི་ཚེས་10་འདི་རང་ཟླ་8་པའི་ཚེས་8་ལས་10་སྤྱི་ཟླ་10་པའི་གི་སྤྱི་ཚེས་3་ལས་5་ཚུན་ཉིན་གྲངས་གསུམ་གྱི་རིང་གནང་ནི་ཨིནམ་ལས་དེའི་སྐབས་ལུ་རྫོང་ཁག་གི་འོག་ལུ་ཡོད་པའི་གཞུང་གི་ཡིག་ཚང་ཚུ་ངལ་གསོ་སྦེ་བཞག་ནི་ཨིན་ཟེར་མས། དེ་མ་ཚད་ཚེས་10་གི་སྐབས་ལུ་ཚོང་ཁང་དང་ཟ་ཁང་བཙུགས་དོ་ཡོད་མི་ཚུ་གིས་གཞུང་གིས་བཀག་འཛིན་འབད་ཡོད་པའི་ཤོ་དང་སྟག་གཟིག་ཁ་རྗེ་འཁོར་ལོ་ལ་སོགས་པ་བཙུགས་མི་ཆོག་ནི་ཨིནམ་མ་ཚད་མིའི་ཚེ་སྲོག་ལུ་གནོད་ཉེན་ཡོད་པའི་གི་སྨྱོ་རྫས་ཀྱི་རིགས་ཚུ་བཙོང་མི་ཆོག་ནི་ཨིནམ་ལས་དེ་ལུ་ག་ར་གིས་རྒྱབ་སྐྱོར་གནང་བཀའ་དྲིན་བསྐྱང་ཟེར་མས། ག་དེ་ཅིག་སྦེ་གོང་གི་ཁྱབ་བསྒྲགས་འདི་ལུ་མ་གནས་པར་ག་ཨིན་རུང་གཞུང་གི་བཀའ་རྒྱ་དང་འགལ་བའི་གནད་དོན་གུ་གཞི་བཞག་སྟེ་འདི་དང་བསྟུན་པའི་གི་དབྱེ་དཔྱད་དེ་གྱེན་ལོག་ཁོམ་མེད་མི་དགོ་ཟེར་མས། གཞུང་གིས་ཨའི་སི་ཊི་ཇི་འཕྲུལ་ཆས་ཀྱི་ཞབས་ཏོག་འདི་རྫོང་ཁག་20་ནང་བཙུགས་ཏེ་ཡོདཔ་ཨིན། འདི་ཡང་བསམ་རྩེ་ལུ་འབད་བ་ཅིན་གདོང་སྟོད་དང་སྒང་ཏོག་སྨན་ཁང་། ཆུ་ཁ་ལུ་འབད་བ་ཅིན་ཆུ་ཁ་རྫོང་ཁག་སྨན་ཁང་། དགེ་འདུ། རྩི་མ་ལྷ་ཁང་། ཁ་སྟོད་ཁ་ཕྱི་ནང་སྨན་ཁང་། དེ་ལས་ཧཱ་རྫོང་ཁག་སྨན་ཁང་། སྤ་རོ་རྫོང་ཁག་སྨན་ཁང་། ཐིམ་ཕུག་ལུ་འབད་བ་ཅིན་སྐུ་བཞུགས་ཅན། དགེ་གནས་ཁང་དང་གླིང་བཞི་སྨན་ཁང་། སྤུ་ན་ཁ་རྫོང་ཁག་སྨན་ཁང་། མགར་ས་རྫོང་ཁག་སྨན་ཁང་། དབང་འདུས་ཕོ་བྲང་ལུ་འབད་བ་ཅིན་བསམ་གཏན་སྒང་དང་ནོར་བུ་སྡིངས་སྨན་ཁང་། དར་དཀར་ན་ལུ་འབད་བ་ཅིན་དར་དཀར་ན་རྫོང་ཁག་སྨན་ཁང་། དར་དཀར་དཔལ་ལ་དང་ལྷ་མོ་རྫིང་ཁ་སྨན་ཁང་། རྩི་རང་ལུ་འབད་བ་ཅིན་རྩི་རང་སྟོད་སྨན་ཁང་། གསར་སྤང་ལུ་འབད་བ་ཅིན་གསར་སྤང་རྫོང་ཁག་སྨན་ཁང་དང་ཆུ་ཟེ་སྒང་སྨན་ཁང་། ཀྲོང་གསར་རྫོང་ཁག་སྨན་ཁང་། བུམ་ཐང་ལུ་འབད་བ་ཅིན་ཆུ་སྨད་སྨན་ཁང་། ལྷུན་རྩེ་རྫོང་ཁག་སྨན་ཁང་དང་མོང་སྒར་ལུ་འབད་བ་ཅིན་དགྲ་མེད་རྩེ་དང་ན་གོར་སྨན་ཁང་། གཞལམ་སྒང་ལུ་འབད་བ་ཅིན་གཞལམ་སྒང་རྫོང་ཁག་སྨན་ཁང་། པ་ན་སྦང་དང་ཡུལ་སྦིས་ལབ་རྩ་སྨན་ཁང་། པདྨ་དགའ་ཚལ་རྫོང་ཁག་སྨན་ཁང་དང་ངང་ལམ་སྨན་ཁང་། བསམ་གྲུབ་ལྗོངས་མཁར་ལུ་འབད་བ་ཅིན་བསམ་གྲུབ་ཆོས་གླིང་། ཇོ་མོ་གཙང་ཁ། སྒོམ་དར་དང་ལའུ་རི་སྨན་ཁང་། བཀྲ་ཤིས་སྒང་ལུ་འབད་བ་ཅིན་རང་བྱུང་། བཀང་ལུང་། ཁ་གླིང་། གཙང་པོ། རི་སེར་བུ། བར་མཚམས་དང་མེ་རག་སྨན་ཁང་། བཀྲ་ཤིས་གཡང་རྩེ་ལུ་འབད་བ་ཅིན་བཀྲ་ཤིས་གཡང་རྩེ་རྫོང་ཁག་སྨན་ཁང་དང་ཁམས་དྭངས་སྨན་ཁང་ཚུ་ནང་བཙུགས་ཏེ་ཡོདཔ་ཨིན། མི་དབང་རྒྱལ་བཙུན་མཆོག་གིས་དུས་ཡུན་རྒྱུན་དུ་བཀའ་སློབ་དང་འཁྲིལ་ད་རེས་གཞུང་གི་གཙོ་རིམ་ཅན་གྱི་ལས་རིམ་ཅིག་འདི་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་འདི་ཨིན། དེ་འབདཝ་ལས་གསོ་བའི་ལྷན་ཁག་གིས་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ཐབས་ཀྱི་འཕྲུལ་ཆས་ཨའི་སི་ཊི་ཇི་ཚུ་མཁོ་སྒྲུབ་འབད་དེ་རྒྱལ་ཁབ་མཐའ་དབུས་མེད་པའི་གསོ་བའི་སྨན་ཁང་48་ནང་ལུ་ཨ་ལུ་ཆགས་ཏེ་ཡོད་པའི་ཨམ་སྲུ་ཚུ་ལུ་གལ་ཆེ་བའི་ཨའི་དང་ཨ་ལུའི་གསོ་བའི་ཞབས་ཏོག་ཚུ་དུས་ཚོད་ནང་སྤྲོད་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་མོ་ནད་ཁྱད་ཆོས་དག་པ་ཅིག་ལས་བརྒལ་མེད་རུང་འཕྲུལ་ཆས་ཚུ་ལག་ལེན་འཐབ་ཐོག་ལས་ཕོཝ་ནང་གི་ཨ་ལུའི་འཕྲོད་བསྟེན་ལྟ་རྟོག་འབད་ནི་དང་ཨ་ལུ་ཆགས་ཡོད་པའི་སྐབས་ཉེན་ཁ་ཆེ་བའི་ཨམ་སྲུ་ཚུ་ངོས་འཛིན་འབད་དེ་དུས་ཚོད་ཁར་གསོ་བའི་བར་ཞུ་འབད་དེ་སྨན་བཅོས་ཞབས་ཏོག་ཚུ་སྤྲོད་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱིས་སོང་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་སྐྱེལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་ཁྱད་ཆོས་ད་15་ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་ རོགས་ཨ་ལུ་ཆགས་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེས། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནཱ་ཤོག། ནཱ་ར་ཡོད་ག་ཝ། ཡོད་ཝ་ནཱ་ར་ཡོད། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝ། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་འདྲས་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝའེ་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་དཀའ་ངལ་ཅིག་ཡོདཔ་ཨིན་ན། མེན་ཨ། འདི་འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་ནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པའི་ག་བལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་དུས་ཡུན་སྐར་མ་2གི་ནང་འཁོད་ལི་ཊར་6རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་200རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆུ་བ་མངམ་ང་ཡང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་ནོ་གུ་ནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ་ག་ནོ་གུ་ནོ་སྦེ་འཕྲོ་བརླག་མ་བཏངམ་ད་ར་ཏེ་ང་བཅས་ར་མི་སྡེ་ནང་ལུ་ཆུ་གི་དཀའ་ངལ་མི་འཐོན། ཏེ་ག་ར་ལུ་མ་ལངམ་ལངམ་སྦེ་ཁྱབ་ཚུགས། ཆུ་ཁྲལ་ཡང་མངམ་སྦེ་མི་འཐོན། ཏེ་ཁྱོད་ཀྱིས་བསགས་བཞག་མི་ཆུ་འདི་གིས་ག་ཅི་འབད་ནི་སྨོ་ཏེ། ཨ་ནི་ཆུ་འདི་ཁྱིམ་ནང་ལུ་ཆུ་མེདཔ་ད་ལུ་ལག་ལེན་འཐབ་ནི་ཏེ། དེ་འབདཝ་ད་ལུ་ཆུ་འདི་ཧེང་ཧིང་སངས་ས་ཅིག་ནང་བསགས་བཞག་དགོ་མས། དེ་མེན་པ་ཅིན་ཆུ་འདི་བཙོག་པ་ལུ་འགྱུར་ནིའི་ཉེན་ཁ་སྦོམ་ཡོད། ནཱ་གིས་ང་བཅས་ར་འགྲོ་བ་མི་དང་དུད་འགྲོ་སེམས་ཅན་ཚུ་གི་སྲོག་དང་འདྲ་བའི་ཆུ་འདི་ཉམས་གསོ་འབད་ནི་གི་དོན་ལུ་ག་ཅི་འབད་ཚུགས། ཐུགས་བསམ་ཅིག་བཞེས་གནང་ལགས། ཇོ་ལང་ཏ་ཡོད་འབྲུག་སྦྲུལ་ཏ་ལོ་ཏི་ཇ་ཁྱི་ཨ་ཅོ། ད་རིས་ནངས་པ་འདི་ཐུན་ཆད་བཏང་ནི་འགོ་བཙུགས་ད་ནུག་སྟེ། ད་རེས་སྐབས་ཅིག་ལཱ་དང་བྱ་བ་ག་ཅི་ར་བརྩམ་རུང་རྩ་ལས་འགྱོ་མ་བཏུབ། ཡིག་ཚང་ག་ཏེ་འགྱོ་ད་རུང་ལ་ལུ་ཅིག་གིས་ཤོག་ར་ཟེར་སླབ་ཞིནམ་ད་ཡར་ལྷོདཔ་ད་འབད་ཚུན་གོ་ཕན་མིན་ནུག། ལ་ལུ་ཅིག་ཁ་འདོན་གྱིས་ཨེབ་བཞག་བཞགཔ་བཟུམ་སྦེ་བློ་ལན་ཅིག་སླབ་ཚུགས་པ་ལུ་གནམ་མེད་ས་མེད་ཟུག་འདུག། ལ་ལུ་ཅིག་གིས་ཏི་རུ་སྐྱིད་པ་སྦེ་སྦེ་སྐྱིད་མ་མ་སྤྲོདཔ་བཟུམ་སྦེ་ཚོགས་བདག་གིས་འབད་ར་མི་ཚུགས་པས་ཏེ། རླུང་རྟ་དང་བར་ཆད་སེལ་ནི་གི་དོན་ལུ་རླུང་རྟ་དང་རྡོ་རྩིག་རུབ་ཅིག་བསགས་པའི་བསྒང་ར་ཨིན་ཏེ། མ་པ་ཏེ་ད་རིས་ནངས་པ་ར་གཞུང་གི་ཁ་ཐུག་ལས་ཨ་ནི་བཟུམ་མའི་སྟབས་མ་བདེཝ་ཚུ་གི་སྐོར་ལས་བསམ་ཤེས་ཚུ་བསྡུ་ལེན་འབད་དེ་མེན་ན་ཏེ། ཝའེ་ཨིན་ན། ཏན་ཏན་ཨིན་པས། གཞུང་གིས་ཞབས་ཏོག་ལེན་སའི་ས་གོ་དང་ཞབས་ཏོག་བྱིན་མི་ཚུ་གི་སྐོར་ལས་སྟབས་བདེ་སྡུག་གི་བསམ་འཆར་ཚུ་ལེན་དོ་ཡོདཔ་ཨིན། དེ་ཡང་བརྒྱུད་འཕྲིན་ཨང་ཚུ་ནང་བརྒྱུད་འཕྲིན་བཏང་ཞིནམ་ལས་དྲི་བ་དྲིས་ལན་འབད་དོ། ཨེསི་ཨེམ་ཨེསི་གི་ཐོག་ལུ་ཡི་གུ་ཚུ་བཏང་ཞིནམ་ལས་ལན་ཡང་ཨེསི་ཨེམ་ཨེསི་གི་ཐོག་ལུ་ལེན་དོ་ཡོདཔ་ཨིན། ཞི་གཡོག་ལྷན་ཚོགས་ཀྱི་ཝེབ་སའིཊ་ནང་ལུ་འགྱོ་ཞིནམ་ལས་ཞབས་ཏོག་ཚུ་གདམ་ཁ་རྐྱབ་སྟེ་རང་གི་ངོ་ཆེན་ལག་ཁྱེར་ཨང་དང་རང་གི་སྐད་ཆ་ཚུ་བཙུགས་ཞིནམ་ལས་བསམ་འཆར་ཚུ་བཀོད་ནི་གི་གོ་སྐབས་ཡོད། རང་སོའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ལེན་ནི་གི་དོན་ལུ་གཡང་ཟ་དང་ཐེ་ཚོམ་མེད་པར་མཉམ་འབྲེལ་མཛད་གནང་། ནངས་པ་གི་གནས་སྟངས་འདི་ད་རིས་ལས་དྲགཔ་བཟོ་གེ། ཡོངས་གྲགས་ལུ་ལྷུན་གྲུབ་རྩེ་གི་རྫོང་ཆེན་ཟེར་ཏེ་ལྷུན་རྩེ་རྫོང་འདི་འགོ་ཐོག་གཏེར་སྟོན་པདྨ་གླིང་པ་གི་སྲས་ཏེ་མཁས་གྲུབ་ཀུན་དགའ་དབང་པོ་གིས་སྤྱི་ལོ་1543ལུ་གདན་ས་བཅགས་གནང་སྟེ་གི་སྦེ་ཨིན། དེ་གི་ཤུལ་ལས་ཏེ་རྫོང་གཞིས་ངོ་མ་འདི་སྤྱི་ལོ་1654གི་ལོ་ལུ་ཏེ་ཀྲོང་གསར་དཔོན་སློབ་ཆོས་རྒྱལ་མི་འགྱུར་བརྟན་པ་གིས་བཞེངས་གནང་བའི་གི་ཤུལ་ལས་ཏེ་རྫོང་འདི་གི་མིང་འདི་ཡང་ལྷུན་རྩེ་རིན་ཆེན་རྩེ་རྫོང་ཟེར་བཏགས་གནང་ནུག། དེ་ལས་རྫོང་འདི་སྤྱི་ལོ་1962དང་72། དེ་ལས་སྤྱི་ལོ་1974ལོ་ཚུ་བརྩིས་ཏེ་གི་སྦེ་ཏེ་ལན་ཐེངས་གསུམ་དེ་རེ་ཉམས་གསོ་ཞུ་སྟེ་གི་སྦེ་ ཏེ་ད་རེས་ང་བཅས་ར་འབྲུག་མི་ཡོངས་ཀྱིས་བྱིན་ཅན་སྦེ་མཇལ་ཚུགས་མི་འདི་གནད་དོན་འདི་ལས་བརྟེན་ཏེ་ཨིན་མས་ཞུ་ནི། ཏེ་རྫོང་འདི་ནང་ལུ་སྔར་ག་ཨིནམ་བཟུམ་སྦེ་ཏེ་གཞུང་སྒེར་སྡེ་གི་བུ་རིགས་ཚུ་བཞུགས་ས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་ལྟེ་བ་ཅིག་སྦེ་ལག་ལེན་འཐབ་བཞིན་དུ་ཡོདཔ་ཨིན། ཏེ་ལྷུན་གྲུབ་རྩེ་གི་རྫོང་ཆེན་འདི་སྐུ་རྟེན་རྡོ་རྗེ་གི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་ཅིག་ཨིན་པའི་ཁར་ལུ་ཏེ་རྫོང་ཁག་འདི་ནང་ལུ་སངས་རྒྱས་གཉིས་པ་ཨོ་རྒྱན་གུ་རུ་རིན་པོ་ཆེ་མཆོག་གིས་བྱིན་གྱིས་བརླབས་གནང་བའི་གི་གནས་རྩ་ཅན་ལེ་ཤ་ཅིག་ཡོདཔ་ལས་བརྟེན་ཏེ་གིས་སྦེ་ཏེ་འབྲུག་མི་ཡོངས་ཀྱི་དོན་ལུ་ཡང་ཕྱག་འཚལ་ས་དང་སྨོན་ལམ་སྒྲུབ་པའི་གི་གནས་ཆེན་གྱི་ས་གོ་ཅིག་ལུ་འགྱུར་ཏེ་ཡོདཔ་ག་ར་གིས་མཁྱེན་གསལ་ཆེ་ཟེར་ཞུ་ནི། འབྲུག་ནུབ་ཕྱོགས་ཀྱི་རྫོང་ཆེན་ལྔ་གི་གྲས་ལས་དབང་འདུས་ཕོ་བྲང་གི་རྫོང་གཞིས་འདི་སྤྱི་ལོ་1638ཀྱི་ལོ་ལུ་དཔལ་ཡེ་ཤེས་མགོན་པོ་གིས་ལུང་བསྟན་གནང་མི་དང་འཁྲིལ་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཡས་ལས་སྤུ་ན་གཙང་ཆུ་དང་གཡོན་ལས་དྭངས་ཆུ་གཉིས་འཛོམས་པའི་གི་སྦུག་ལུ་རི་གླང་ཆེན་ཉལ་ཉལཝ་བཟུམ་མའི་གི་ལྷ་བབས་གུ་ལུ་རྒྱལ་ཁབ་དབང་ལུ་བསྡུ་ཚུགས་པའི་རྟེན་འབྲེལ་ལུ་རྫོང་གཞིས་འདི་བཞེངས་གནང་སྟེ་མཚན་ཡང་འབྲུག་དབང་འདུས་ཕོ་བྲང་ཟེར་གསོལ་གནང་ནུག། སྐུ་གཟུགས་བཟང་པོ། ནཱ་ལས་མར་ལུ་ང་བཅས་ཀྱིས་རྒྱང་བསྒྲགས་དོགས་སེལ་གྱི་ལས་རིམ་ཅིག་ཕུལ་ནི་འབད་དོ་ཞུ་གེ་ལགས། ཏེ་ད་རེས་ཀྱི་དོགས་སེལ་གྱི་ལས་རིམ་འདི་ང་བཅས་ཀྱིས་དོན་ཚན་ག་ཅི་གདམ་ཁ་རྐྱབ་སྟེ་སྦེ་ཕུལ་ནི་འབད་དོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་གི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དུས་ཅི་གནམ་ལོ་2022ཨིན་ཟླ་དགུ་པའི་གི་ཨིན་ཚེས་6ལུ་ཏེ་ད་གསལ་བསྒྲགས་ཅིག་གནང་སྟེ་ཡོད་མི་དང་འཁྲིལ་དོ་ཞུ་བ་ཅིན་ཏེ་གསལ་བསྒྲགས་ཀྱི་དོན་ཚན་འདི་ང་བཅས་ར་འབྲུག་གི་བཙག་འཐུ་གི་སྒྲིག་གཞི་2022ཅན་མ་ཟེར། ཏེ་ཧེ་མ་བཙག་འཐུ་གི་སྒྲིག་གཞི་འདི་ཧེ་མ་ཡོད་མི་གུ་ལས་དོ་རུང་ཏེ་དེ་ནང་ལུ་བསྒྱུར་བཅོས་འབད་ཞིནམ་ལས་དེ་ནང་ལུ་ང་བཅས་ར་ཏེ་ད་བཙག་འཐུ་གི་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་རྒྱལ་ཡོངས་ཚོགས་སྡེ་གི་ཏེ་ད་འདེམས་ངོ་སྦེ་ཐོན་པ་ཅིན་ཏེ་ལོ་10གི་ཉམས་མྱོང་དགོཔ་དང་རྒྱལ་ཡོངས་ཚོགས་སྡེ་གི་འབད་བ་ཅིན་ལོ་5གི་ཉམས་མྱོང་དགོ་ཟེར། དེ་ལས་ཏེ་ད་རིགས་བསྒྲེས་ཏེ་གིས་སྦེ་དོ་རུང་གཞན་མི་གི་ཏེ་ད་སྒྲིག་གཞི་དང་དེ་ལས་གསལ་བསྒྲགས་འདི་ཚུ་ལེ་ཤ་ར་མཛད་དེ་སྦེ་འདུག་ལགས། ཏེ་ཨ་ནི་གསལ་བསྒྲགས་དང་སྒྲིག་གཞི་བཟོ་སྟེ་སྦེ་ཡོད་མི་འདི་ལུ་ཏེ་ང་བཅས་ར་ཏེ་བཙག་འཐུ་སྲིད་དོན་ཚོགས་པ་ཚུ་གི་ཏེ་མགྲིན་ཚབ་ཚུ་དང་གཅིག་ཁར་ལུ་ཏེ་གནད་དོན་འདི་གུ་ལུ་ཏེ་ཁོང་གི་ཁ་ཐུག་ལས་ཐུགས་འཆར་འདི་ཚུ་ག་ཅི་ར་བཀོད་ནི་ཡོདཔ་ཨིན་ན། ཏེ་དེ་ནང་ལུ་ཏེ་ང་བཅས་ཀྱིས་ལོ་རྒྱུས་འདྲཝ་མ་འདྲཝ་རེ་གོཝ་མས། ཨིན་ཏེ་ར་འབད་ཞུ་རུང་ཏེ་འདི་ཚུ་ད་རེས་ནཱ་ཁོང་ར་དངོས་སུ་སྦེ་བཞུགས་ཞིནམ་ལས་ཏེ་ཁོང་རའི་གི་ཞལ་ལས་ཏེ་འདི་གསལ་བསྒྲགས་དེ་སྦེ་གནང་སྟེ་ཡོད་མི་འདི་ལུ་ཁོང་རའི་ཁ་ཐུག་ལས་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཐུགས་འཆར་ཚུ་ག་དེ་སྦེ་ཡོདཔ་ཨིན་ན། དེ་ལས་བཏུབ་མ་བཏུབ་ཀྱི་འབད་རུང་འདྲ། དེ་ལས་ད་ལོ་རྒྱུས་འདྲཝ་མ་འདྲཝ་ཤེས་ནི་ཡོད་དེ་འབད་རུང་འདྲ། ང་བཅས་ཚར་གཅིག་ད་རེས་ཏེ་ད་སྦུག་ལུ་བཙུགས་ཞིནམ་ལས་ག་ར་འཛོམས་ཏེ་གིས་སྦེ་ཚར་གཅིག་གོ་སྐབས་ཕུལ་གེ་མནོ་ཞིནམ་ལས་ད་རེས་ནཱ་ལུ་ཞུ་དོ་ཡོད། ཏེ་ད་རེས་ཞུ་ཡི་འདི་ཚུ་ལུ་ག་དང་ག་བྱོན་ཏེ་གོ་ཞུ་དོ་ཞུ་བ་ཅིན་ང་བཅས་ར་འབྲུག་མཐུན་སྒྲིལ་ཚོགས་པའི་གི་ནང་ལས་འབད་བ་ཅིན་ད་རེས་འབྲུག་མཐུན་སྒྲིལ་ཚོགས་པའི་གི་མགྲིན་ཚབ་བཟུམ་ཅིག་སྦེ་ཀུན་ལེགས་རྡོ་རྗེ་ཁོ་ར་བྱོན་ཏེ་ཡོད། དེ་ལས་མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་བཟུམ་ཅིག་སྦེ་ལུང་བསྟན་རྡོ་རྗེ་བྱོན་ཏེ་ཡོད། དེ་ལས་འབྲུག་ཕུན་སུམ་ཚོགས་པའི་གི་ཏེ་མགྲིན་ཚབ་བཟུམ་ཅིག་སྦེ་ཨོ་རྒྱན་དབང་ལྡན་བྱོན་ཏེ་ཡོད། དེ་ལས་འབྲུག་མཉམ་རུབ་ཚོགས་པའི་གི་མགྲིན་ཚབ་བཟུམ་ཅིག་སྦེ་ཏེ་ཕུར་པ་ཁོ་ར་བྱོན་ཏེ་ཡོད། ཏེ་ད་རེས་ནཱ་ལུ་བྱོན་མི་ཚུ་ག་ར་རང་ཚོགས་པ་གི་འདེམས་ངོ་དང་དེ་ལས་རང་ཚོགས་པ་གི་ཏེ་ད་འདེམས་ངོ་གི་དབང་ལུ་བཏང་སྟེ་མེན་པར་ཞིནམ་ལས་ཚོགས་པའི་གི་མགྲིན་ཚབ་ཀྱི་དབང་ལུ་བཏང་སྟེ་སྦེ་ང་བཅས་ནཱ་ལུ་དེ་སྦེ་ཞུ་སྟེ་སྦེ་ཡོད་ཞུ་ནི་ལགས། ནཱ་ག་ར་གིས་དུས་ཚོད་བཏོན་ཏེ་སྦེ་བྱོན་གནང་མི་ལུ་བཀའ་དྲིན་ཆེ་ཞུ་ནི། ད་དང་པ་ར་ང་དྲི་བ་འདི་ག་ར་ལུ་ཅོག་ར་འཐདཔ་སྦེ་ཞུ་དགོ་ནི་མས་ལགས། ག་ཅི་སྨོ་ཟེར་བ་ཅིན་ཨ་ནི་སྒྲིག་གཞི་འདི་རང་རང་སོ་སོ་གི་ཚོགས་པ་གི་ཏེ་ལྟ་བ་དང་མཐུན་མ་མཐུན་སྨོ་ལགས། ཏེ་ཚོགས་པ་གི་སྲིད་ཚོགས་ཀྱི་ཁ་ཐུག་ལས་ཏེ་ཐུགས་འཆར་འདྲ་མིན་འདྲ་སྣ་ཚོགས་བཀོད་ནི་ཡོད་ག་མེད་ག་ཏེ་ཚར་གཅིག་དབྱེ་ཞིབ་འབད་ནི་གི་དོན་ལུ་འབད་ཞིནམ་ལས་ང་དྲི་བ་ཅོག་ར་འཐདཔ་སྦེ་ག་ར་ཞུ་ནི། ད་ནཱ་ལས་ཕར་སྦེ་འགོ་བཙུགས་དགོ་ནི་མས་ལགས། དང་པ་ར་ནཱ་ད་འབྲུག་མཐུན་སྒྲིལ་ཚོགས་པའི་གི་མགྲིན་ཚབ་ཀུན་ལེགས་རྡོ་རྗེ་ཁ་ཐུག་ལས་འབད་བ་ཅིན་དུས་ཅི་ཨིན་ལོ་2022ཨིན་ཟླ་དགུ་པའི་གི་ཨིན་ཚེས་6ལུ་གནང་སྟེ་ཡོད་པའི་གི་བཙག་འཐུ་ལྷན་ཚོགས་ཀྱི་གསལ་བསྒྲགས་འདི་ག་དེ་སྦེ་ཅིག་མཇལཝ་མས་ག་ཅིག་ངོ་སྤྲོད་བཟུམ་ཅིག་སྦེ་ཏེ་ད་མདོར་བསྡུས་སུ་བསྡུས་སུ་སྦེ་གསུངས་ཞིནམ་ལས་དེ་ལས་ནཱ་མར་ལུ་ང་བཅས་མར་གནད་དོན་སོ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 ་གུ་སྦེ་ཁ་དབྱེ་སྟེ་སྦེ་ཞུ་ནི་ལགས། ལགས། ད་འབྲུག་རྒྱང་བསྒྲགས་ལུ་ཏེ་ད་རེས་དེ་བཟུམ་གྱི་ལས་རིམ་ནང་ལུ་ང་ར་ཡང་བཅའ་མར་གཏོགས་ནི་ཐོབ་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ནཱ་རྒྱང་བསྒྲགས་གཟིགས་མི་ག་ར་ལུ་ཏེ་ཕྱི་རུ་བདེ་ལེགས་ཟེར་ཞུ་གེ། ཏེ་མ་པ་ད་ང་བཅས་ཀྱི་ཨ་ནི་བཙག་འཐུ་ལྷན་ཚོགས་ཀྱི་ཏེ་ཡར་ལས་མར་གྱི་ཁྱབ་བསྒྲགས་འདི་ལྷོདཔ་ད་ལུ་ཏེ་མ་པ་མནོ་ས་ལུ་ཧམ་པ་གཉིས་སྦེ་བྱུང་ཡི་ཟེར་ཞུ་ནི་ལགས། དེ་ག་ཅི་སྨོ་ཟེར་བ་ཅིན་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་དེ་ལས་དེ་དང་འབྲེལ་ཏེ་གིས་སྦེ་ ཏེ་ང་བཅས་བཙག་འཐུ་གི་བཅའ་ཁྲིམས་འབད་རུང་འདྲ་ཏེ་དེ་ཚུ་ཐམ་ཐད་ཁ་ལས་སྦེ་མཇལ་ཏེ་འབད་ས་ཅིག་རུང་ཏེ་རུང་གཙོ་བོ་ར་ང་བཅས་ཀྱི་ཤེས་ཚད་འདི་ཏེ་མཐོ་རིམ་ཤེས་ཚད་དགོཔ་ཅིག་ཏེ་ད་ལྟོ་ལོ་15ཚུན་ཚོད་ཀྱི་ནང་ན་ལུ་ཏེ་དེ་བཟུམ་གྱི་ཏེ་ལམ་ལུགས་གུ་ར་གནས་ཏེ་འོང་འབདཝ་ད་ལུ་ཏེ་ད་རེས་ད་ཨ་ནི་གུ་ལྷོདཔ་ད་ལུ་བསྒྱུར་བཅོས་འགྱོ་ཡི་ཟེརཝ་ད་ལུ་ཏེ་སེམས་ཁ་ལུ་ཚོར་སྣང་མ་འདྲཝ་ཅིག་སྦེ་ར་བྱུང་ཡི་ལགས། ད་ཨིན་ས་ཅིག་རུང་གཅིག་འདི་ང་བཅས་ར་སྲིད་བྱུས་ཁ་ཐུག་ལས་མཇལ་དགོ་པས། གཅིག་འདི་ས་གོ་ནང་མི་སེར་དང་འབྲེལ་བ་འཐབ་སྦེ་འབད་བའི་སྐབས་ལུ་ཡང་ཏེ་མི་སེར་གྱིས་ཏེ་ཐུགས་འཆར་འདི་ག་ཅི་བཀོདཔ་སྨོ་ཟེར་བ་ཅིན་ད་མེན་ཁྱེད་སྲིད་ཚོགས་གསརཔ་མས་པ། ཁྱེད་ཀྱི་འདེམས་ངོ་འདི་ཚུ་ཐུགས་ཡིད་ནང་ལས་ར་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་དགོ་སྨ་རེ་ཟེར། དེ་མེན་པ་ཅིན་ང་བཅས་ཁྱེད་ལུ་ཏེ་དེ་ནང་ལུ་ཚོགས་རྒྱན་བྱིན་ཚུགས་པའི་ལཱ་ཁག་བཏང་འོང་ཟེར་མི་ཅིག་ཏེ་མི་སེར་གྱིས་ཡང་ལས་ཡང་ར་ཏེ་ང་བཅས་ལུ་དེ་བཟུམ་གྱི་བསམ་འཆར་བཀོད་འོངམ་ལས་བརྟེན་ཏེ་གིས་ཏེ་ང་བཅས་ར་འབད་ས་ཅིག་རུང་ཏེ་ཕར་ལུ་ང་བཅས་ཀྱི་འདེམས་ངོ་འདི་ཚུ་ཏེ་བཙག་འཐུ་འབད་འདེམས་པའི་སྐབས་ལུ་གཙོ་བོ་ར་སེམས་ཁ་ལུ་ཨ་ནི་ཚུ་ཏེ་མནོ་སྟེ་གིས་སྦེ་ར་ཏེ་ང་བཅས་འདེམས་ངོ་འདི་ཚུ་བཙག་འཐུ་དེ་སྦེ་འབད་ཡི་ལགས། ཏེ་ཨིན་ས་ཅིག་རུང་ཏེ་ང་བཅས་ར་གི་གྲལ་ལུ་ཏེ་ཁོང་གཅིག་གཉིས་ཅིག་ད་ཨ་ནི་ལོ་ལྔ་འདི་ལང་མ་ཚུགས་པ་ལས་བརྟེན་ཏེ་ད་ཁོང་ལུ་ཐོ་ཕོག་སྟེ་ཡོད། ཨིན་ས་ཅིག་རུང་ང་བཅས་ར་གིས་བལྟ་བ་ཅིན་འདི་ཏེ་རུང་ཁོང་ན་གཞོན་ཨིན་ལྕོགས་གྲུབ་ཅན་ཨིན་ཟེར། ང་བཅས་ར་འདི་ཁོང་འབད་དེ་འབད་རུང་ད་ནངས་པ་གནངས་ཚེ་བཙག་འཐུ་གི་སྐབས་ལུ་འདི་ཏེ་དེ་ནང་ལུ་འཐུས་མ་ཤོར་ཅིག་ར་འོང་ཟེར་གྱི་མནོ་བསམ་བཏང་སྟེ་ར་སྡོད་སྡོདཔ་ཨིན། ལགས། ཏེ་ཨིན་ས་ཅིག་རུང་ད་བསྒྱུར་བཅོས་ཏེ་རུང་ཡར་ལས་མར་ལུ་ཏེ་དེ་སྦེ་ང་བཅས་ར་གི་སྲིད་བྱུས་ཀྱི་འགྱུར་བ་ཏེ་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་སྦེ་བཀའ་གནང་ཐོན་འོངམ་ད་ལུ་ཏེ་ང་བཅས་ཁ་ཐུག་ལས་འདི་ད་མི་བཏུབ་དང་མི་བྱ་ཟེར་ཞུ་བ་ཡང་ཏེ་ཞུ་མི་ཤེས་པས་ལགས། ཏེ་དེ་ལུ་གནས་དགོཔ་འདི་ཡང་གནམ་མེད་ས་མེད་ཁག་ཆེཝ་སྦེ་མི་སེར་གྱིས་བསམ་འཆར་ཕུལ་མི་དང་ཏེ་ད་རེས་ཡར་ལས་མར་གྱི་ཏེ་བཀའ་གནང་མི་འདི་ཧ་ལམ་འདྲ་སུ་ཅིག་སྦེ་ར་མཇལ་ཡི་ཟེར་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་དང་ལུང་བསྟན་རྡོ་རྗེ་ནཱ་གི་ཁ་ཐུག་ལས་འབད་དེ་འབད་རུང་ད་ཁྱོད་ར་གི་ཐུགས་འཆར་རྐྱངམ་ཅིག་མེན་པར་ཞིནམ་ལས་ཚོགས་པའི་གི་ཐུགས་འཆར་བཀོད་ནི་གི་སྦེ་ཨིན་ལགས། ད་རེས་མགྲིན་ཚབ་བཟུམ་ཅིག་འབདཝ་ད་ལུ་ད་ཨ་ནི་གསལ་བསྒྲགས་འདི་ལྷོད་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ཁྱོད་ར་ནང་དོག་ལུ་གསུང་གྲོས་ཅིག་དང་དེ་ལུ་ཏེ་ད་ཞལ་འཆམ་བྱུང་ཡི་འབད་རུང་འདྲ་དེ་ལུ་ཏེ་ད་ངོས་ལེན་ཅིག་འབད་རུང་ག་དེ་སྦེ་ར་མཛད་དེ་སྦེ་ཚོགས་པའི་གི་ནང་ན་གསུང་གྲོས་གནང་ཡི་ག་ཅིག་ལགས། ལགས་བཀའ་དྲིན་ཆེ་ལགས། ད་རེས་ད་ནཱ་འབྲུག་རྒྱང་བསྒྲགས་ཁ་ཐུག་ལས་ད་ང་བཅས་ད་རེས་ནཱ་གསུང་གནང་སྦེ་དེ་ལས་ང་བཅས་ནཱ་བཅར་ཚུགས་མི་ལུ་ད་མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་སྦེ་ད་རེས་ང་ར་ནཱ་བཅར་དོ་ཟེར་ཞུ་ནི་ལགས། ཏེ་ང་བཅས་མི་སེར་དམངས་གཙོ་ཚོགས་པ་ཁ་ཐུག་ལས་ཏེ་ད་ལྟོ་ཚུན་ཚོད་ཏེ་ང་བཅས་ར་གི་ད་འཐུས་མི་ཅིག་བཙག་འཐུ་འབད་དེ་འབད་རུང་འཐུས་མི་ཅིག་གདམ་ཁ་འབད་དེ་འབད་རུང་ཏེ་ང་བཅས་ཀྱི་ཏེ་ཉམས་མྱོང་ཡོད་མི་དེ་ལས་ཤེས་ཚད་ཡོད་མི་དེ་ལས་འདི་དང་གཅིག་ཁར་ཏེ་ཤེས་ཡོན་གནས་ཚད་ཚང་མི་མི་ཅིག་ར་ཚུད་པས་ཟེར་ཞུ་ནི་ལགས། ད་ཨ་ནི་ཚུད་དགོ་མི་འདི་ཡང་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་དམངས་གཙོ་གི་རིང་ལུགས་ནང་ལུ་བཅའ་མར་གཏོགསཔ་ད་ལུ་དང་པ་ང་བཅས་ར་ད་ཡར་སྲིད་ཚོགས་ནང་འབད་དེ་འབད་རུང་ཏེ་ག་ཏེ་འབད་དེ་འབད་རུང་བཅའ་མར་གཏོགསཔ་ད་ལུ་ད་ཏེ་ང་བཅས་ར་གི་ཏེ་དམངས་གཙོ་གི་རིང་ལུགས་འདི་ད་ལེགས་ཤོམ་སྦེ་ཧ་གོ་དགོ་པས། འདི་དང་གཅིག་ཁར་ཡར་བཅའ་མར་གཏོགསཔ་ད་ལུ་སྲིད་བྱུས་ཚུ་ལེགས་ཤོམ་སྦེ་མཁྱེན་དགོ་པས། དེ་ལས་ཤེས་ཚད་དང་ལྡནམ་སྦེ་དེ་ལས་ཕྱག་ཞུ་དགོ་པས་ཟེར་ཞུ་ནི་ལགས། དེ་ལས་ང་བཅས་དམངས་གཙོ་ཚོགས་པ་ཁ་ཐུག་ལས་ད་ང་བཅས་ད་གསུང་གྲོས་གནང་ཡི་ཟེར་ཞུ་ནི་ལགས། ཏེ་བཙག་འཐུ་ལྷན་ཚོགས་ཀྱི་དེ་སྦེ་སྒྲིག་གཞི་ཚུ་དེ་སྦེ་ཨིན་མས་ཟེར་བ་ད་ལུ་ཏེ་ང་བཅས་བཙག་འཐུ་ཏེ་མི་སེར་དམངས་གཙོ་ཚོགས་པ་གིས་ཏེ་ང་བཅས་ར་ནང་ན་ད་ཐེངས་གཅིག་དང་གཅིག་ཏེ་ང་བཅས་གསུང་གྲོས་གནང་འབདཝ་ད་ལུ་འདི་ནང་ལུ་ང་བཅས་ཁ་ཐུག་ལས་སྲིད་བྱུས་གསརཔ་རུང་དེ་སྦེ་བཟོ་གནང་མི་འདི་ཏེ་ང་བཅས་ཀྱི་བཙག་འཐུ་གི་ཏེ་བྱ་བའི་ལམ་དེ་ལས་བཙག་འཐུ་གི་ལམ་ལུགས་ཚུ་ཏེ་ང་བཅས་ར་གི་བཙག་འཐུ་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་ཅིག་ཡོད་པ་ཅིན་ཏེ་ང་བཅས་གཙོ་བོ་ར་བཙག་འཐུ་གི་ལམ་ལུགས་འདི་ལེགས་ཤོམ་བཟོ་དགོཔ་འདི་ཁག་ཆེ་བས་ལགས། ད་ཨ་ནི་བཟུམ་འདི་ལུ་ཕན་པ་ཡོད་པ་ཅིན་ཏེ་ང་བཅས་ཁ་ཐུག་ལས་འདི་ནང་ལུ་རྒྱབ་སྐྱོར་ཡོད་ཟེར་ཏེ་ང་བཅས་ར་འདི་ལུ་གསུང་གྲོས་དེ་སྦེ་བྱུང་ཡི་ཟེར་ཞུ་ནི་ལགས། ལགས། འབྲུག་ཕུན་སུམ་ཚོགས་པ་འབད་རུང་ག་དེ་སྦེ་གསུང་གྲོས་གནང་ཡི་ག་ཅིག་ལགས། ད་ངོ་སྤྲོད་བཟུམ་ཅིག་སྦེ་ག་ར་ལུ་ང་གོ་སྐབས་ཅིག་ར་དེ་སྦེ་ཕུལ་དགོ་ག་ཅིག། ལགས་བཀའ་དྲིན་ཆེ་ལགས། ཏེ་ད་རེས་ནཱ་རྒྱང་མཐོང་གཟིགས་མི་དང་གསན་མི་ག་ར་ལུ་ང་ར་ཁ་ཐུག་ལས་ཕྱི་རུ་བདེ་ལེགས་ཟེར་ཞུ་ནི། ཏེ་མ་པ་ང་བཅས་ད་གསུང་གྲོས་རྒྱས་ཤིང་རྒྱས་སྦེ་ག་ནི་ཡང་མ་གནང་ཟེར་ཞུ་ནི་ལགས། ཏེ་དོ་རུང་བཙག་འཐུ་ལྷན་ཚོགས་ཀྱིས་ཏེ་ང་བཅས་རའི་བཙག་འཐུ་དང་འབྲེལ་བའི་གི་ཏེ་འགོ་འདྲེན་འཐབ་མི་གི་ལྷན་ཚོགས་ཅིག་བསྐོང་འབད་ཞིནམ་ལས་ཏེ་འདི་བཙག་འཐུ་འདི་ཏེ་རྣམ་དག་གི་ཐོག་ལས་ལག་ལེན་འཐབ་ནི་བཙག་འཐུ་རྐྱབ་ནི་ཏེ་འདེམས་ངོ་འདི་ཚུ་གི་ཁྱད་ཚད་འདི་ཚུ་བཟོ་ནི་གི་ཏེ་མ་པ་བཅའ་ཁྲིམས་ནང་ལུ་ཏེ་མ་བཏུབ་བཏུབ་སྦེ་ར་ཡོད་ཡོད་ནི་འདི་ཨིན་རུང་ཏེ་འདི་དང་འདི་ཚུ་ཁོང་ར་གིས་ཏེ་ད་རེས་བསྒྱུར་བཅོས་མཛད་དོ་ཡོདཔ་མས་ལགས། ད་ཨ་ནི་འབདཝ་ད་ཏེ་ང་བཅས་ར་ཁ་ཐུག་ལས་མ་བཏུབ་དང་མི་བཏུབ་ཟེར་བའི་གི་ཞུ་སའི་ས་གོ་ཡང་མིན་འདུག་ཟེར་ཞུ་ནི་ལགས། ཨིན་རུང་ཏེ་ཉམས་མྱོང་གི་ཐོག་ཁར་འབདཝ་ད་ལུ་ཏེ་ཉམས་མྱོང་ལས་བརྟེན་ཏེ་གིས་ཏེ་སྤྱི་ཚོགས་ནང་ལུ་ད་རེས་ཚུན་ཚོད་ཀྱི་ཚོགས་ཐེངས་ང་བཅས་ར་བཙག་འཐུ་ལན་ཐེངས་གསུམ་དེ་རེ་གཞུང་སྐྱོང་ལན་ཐེངས་གསུམ་དེ་རེ་སོང་ཡར་སོངམ་ད་ལུ་ཏེ་ཉམས་མྱོང་ཡོད་མི་ ལོ་ངོ་20 40 ཕྱག་ཞུ་མི་འདི་ཚུ་ཡང་ཏེ་སྤྱི་ཚོགས་ནང་ལས་ཕར་ཕྱག་ཞུ་སྟེ་ཡོད་ལགས། ཏེ་འདི་ཚུ་གི་ལྕོགས་གྲུབ་འདི་མི་མང་གིས་མཁྱེན་ཟེར་ཞུ་ནི་ལགས། ཏེ་ཉམས་མྱོང་ལས་བརྟེན་ཏེ་གིས་སྦེ་ཕར་ཚོགས་ཁང་ནང་ལུ་ཏེ་ལྕོགས་གྲུབ་ཐོན་མི་ཨིན་ན་ཏེ་ཉམས་མྱོང་མེད་མི་གིས་ཏེ་ཡང་ཐོན་མི་ཨིན་ན་ཏེ་འདི་ཚུ་ཡང་ཏེ་ཐུགས་བཞེད་གནང་དགོཔ་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་འབད་རུང་ནམ་ར་འབད་རུང་བཀའ་སློབ་ག་ཅི་གསུངམ་མས་ཟེར་བ་ཅིན་ཏེ་ང་བཅས་ར་ན་གཞོན་འདི་ཚུ་ལུ་ཡང་གོ་སྐབས་སྤྲོད་དགོ་ཟེར། ཏེ་ཁྱད་ཆོས་ཡོད་ཏེ་ཉམས་མྱོང་དང་ལོ་ཚད་ཀྱི་ལས་བཅད་དེ་གིས་མེན་པར་ཞིན་ན་རོགས་ཁྱད་ཆོས་ཡོད་མི་ལུ་འདི་གོ་སྐབས་སྤྲོད་དགོཔ་འདི་ཁག་ཆེ་ཟེར་ར་ཏེ་བཀའ་སློབ་འདི་དེ་སྦེ་ར་གནངམ་མས་པ་ལགས། ཏེ་དེ་སྦེ་ཨིན་པ་ཅིན་ཏེ་རོགས་ལོ་ངོ་ལྔ་འབད་རུང་འདྲ་གསུམ་འབད་རུང་འདྲ་ཏེ་ལ་ལུ་རོགས་མཐོ་རིམ་སློབ་གྲྭ་ནང་སྡོདཔ་ད་ར་ཏེ་མིང་གཏམ་ཐོན་མི་སྐད་གྲགས་ཅན་འོང་མས་ལགས། ལ་ལུ་གིས་ཀི་དེབ་བྲིཝ་མས། ལ་ལུ་གིས་རྩོམ་བྲིཝ་མས། ལ་ལུ་གིས་ཏེ་རྩོད་བསྡུར་ནང་ལས་ཕར་ཏེ་རྟགས་མ་ལེནམ་མས། ག་དེ་སྦེ་ར་འོང་མས་ལགས། ཏེ་འདི་ཚུ་གི་གོ་སྐབས་འདི་ཏེ་དུམ་གྲ་རེ་འགྱངས་ནི་གི་ཉེན་ཁ་ཅིག་ཏེ་མཐོངམ་མས་ཟེར་ཞུ་ནི་ལགས། ཏེ་ང་བཅས་སྲིད་དོན་ཚོགས་པ་ལུ་འདི་གིས་གནོད་པ་ག་ནི་ཡང་མེད་ཟེར་ཞུ་ནི་ལགས། སྲིད་དོན་ཚོགས་པ་ཟེར་མི་འདི་དོན་གཅོད་ར་གཞུང་སྐྱོང་ནི་གི་ཏེ་ཁས་བླངས་ཕུལ་ཏེ་གིས་སྦེ་གདམ་ཁ་ཕུལ་མི་འདི་མས་པ་ལགས། ཏེ་གདམ་ཁ་ཕུལཝ་ད་ལུ་ཏེ་འདེམས་ངོ་འདི་ཏེ་ཚགས་ཁར་མ་ཚུད་པའི་གི་འདེམས་ངོ་ཅིག་བཙུགས་སྦེ་མི་མང་གི་གདོང་ཁ་ལུ་བཅར་བ་ཅིན་ཏེ་རང་ར་རྫུན་ཟེར་ཞུ་ནི་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་རའི་སྲིད་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ཏེ་ཉམས་མྱོང་ཡོད་མི་འདི་ར་འཚོལཝ་མ་གཏོགས་ཏེ་མེད་མི་འདི་མ་དང་ཕུ་ལས་ར་འཚོལ་ནི་མེད་ཟེར་ཞུ་ནི་ལགས། ཨིན་རུང་ཏེ་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ཐུགས་བཞེད་གནང་གནངམ་འོང་ག་ཡང་མི་ཤེས་ལགས། ཏེ་འདེམས་ཁོངས་རེ་རེ་གཉིས་གཉིས་ལས་ཕར་ཏེ་དང་པ་ཏེ་ང་བཅས་ར་མཐོ་རིམ་ཤེས་ཚད་ཡོད་མི་ཡང་ལེ་ཤ་མིན་འདུག་ལགས། ཏེ་གཉིས་པ་ཏེ་ཉམས་མྱོང་ཡོད་མི་གི་གདམ་ཁ་འདི་ཏེ་ཉུང་སུ་ཅིག་ལས་བརྒལ་མི་འོང་ག་ཟེར་ཏེ་ཨ་ནི་སྦེ་མནོ་བསམ་ཅིག་བཏང་ཡི་ལགས། ཏེ་ཨ་ནི་འདི་ཚུ་ནང་ལུ་ཏེ་ཁོང་ར་ཁ་ཐུག་ལས་འབད་དེ་འབད་རུང་ཏེ་སྒྲིག་གཞི་ནང་ལུ་ཏེ་ཐབས་ལམ་དུམ་གྲ་རེ་ཡོད་ག་མེད་ག་ཟེར། ཏེ་འདི་ཚུ་མེད་ང་ཏེ་ང་ར་གི་མནོ་བསམ་ལས་དཔྱད་པ་ཅིན་ཏེ་སྒྲིག་གཞི་འདི་ཅིག་བཟོ་ཞིནམ་ལས་མེདཔ་བཟུམ་ཅིག་སྦེ་ར་མཇལཝ་མས་ལགས། ཏེ་མེདཔ་བཟུམ་ཅིག་སྦེ་ཨིན་པ་ཅིན་ཏེ་བཙག་འཐུ་གི་ནང་བཅའ་མར་གཏོགས་མི་གི་ཏེ་སྲིད་ཚོགས་འདི་ཚུ་ག་དེམ་ཅིག་ཐོན་ཏེ་འབད་རུང་ར་ཏེ་ཨ་ནི་བཟུམ་མའི་གི་འདེམས་ངོ་འདི་མ་ཐོབ། འདེམས་ངོ་འདི་ཐོབ་མས། དེ་འབདཝ་ད་ལོ་ངོ་ལྔ་དང་10ཡོད་པའི་གི་ཁྱད་ཆོས་འདི་མ་ཐོབ་བཟུམ་ཅིག་འབད་བ་ཅིན་ཏེ་ཨ་ནི་སྲིད་ཚོགས་འདི་ཧྲམ་ཟེར་བའི་གི་ལོ་རྒྱུས་བཟུམ་ཅིག་སྦེ་གོ་ནི་མས་པ་ལགས། ཧ་གོ་དགོཔ་མས་པ་ལགས། ཏེ་གཞུང་སྐྱོང་ནི་གི་དོན་ལས་མི་ངོམ་ཏེ་ད་བློན་པོ་10དང་བློན་ཆེན་ཏེ་ཚོགས་ཁང་ནང་ལུ་ཏེ་མཐོ་ཤོས་ཡོད་མི་ལྔ་དང་དྲུག་ཁྱད་ཆོས་དགོ་པས་ཟེར་ཞུ་ནི་ལགས། ཏེ་གཞུང་སྐྱོང་ནི་གི་ཏེ་མི་47ར་ཁྱད་ཆོས་འདྲན་འདྲ་དགོཔ་འདི་མིན་འདུག་པ་ལགས། ད་ཨ་ནི་སྦེ་ཧ་ལམ་མི་15དང་21འདི་གནམ་མེད་ས་མེད་ཉམས་མྱོང་ཡོད། ཏེ་གཞན་མི་འདི་ཚུ་འདི་ཧ་ལམ་ཅིག་ཡོད་དེ་འབད་རུང་ར་ཏེ་འདི་ཚུ་གིས་ཏེ་ཆ་རོགས་མཛད་དེ་གིས་སྦེ་ཏེ་མ་བཏུབ་ཅིག་མི་མཇལ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཨིན་ཅི་མིན་ཅི་ཏེ་ཁྱད་ཚད་ཅིག་ཨ་ནི་སྦེ་ཏེ་བཟོ་དགོཔ་འདི་ཏེ་མ་པ་རྩ་ཁྲིམས་ནང་ལས་དང་ཏེ་བཙག་འཐུ་གི་བཅའ་ཁྲིམས་འཁྲིལ་བ་ཅིན་ཏེ་ལོ་ངོ་21ལས་ཡར་བཅའ་མར་གཏོགས་ཆོག་ཟེར། ཏེ་མ་དང་ཕུ་ལས་ར་ད་རེས་ཀྱི་ཉམས་མྱོང་ལུ་གཞི་བཞག་སྟེ་གིས་སྦེ་ང་བཅས་རའི་དམངས་གཙོ་གི་ལམ་ལུགས་འདི་ཏེ་ཐབས་ལམ་ཏེ་ཐག་བཅད་དེ་གིས་ར་ཏེ་ཨ་ནི་བཟུམ་གྱི་བསྒྱུར་བཅོས་རྐྱབ་དགོ་པའི་གནས་སྟངས་ལུ་ཐུག་སོང་པ་ཅིན་འདི་ཞུ་ནི་མེད་ལགས། ཏེ་འབདཝ་ད་ཏེ་འདི་ཏེ་ང་བཅས་ར་སྲིད་ཚོགས་ལུ་འདི་ཏེ་ད་ཅི་ཞུ་བཟུམ་སྦེ་ཨིན། ཏེ་ང་བཅས་འདི་ཁྱད་ཆོས་དང་ཉམས་མྱོང་ཡོད་མི་ཙང་ཙ་ར་བཙུགས་པས། ཏེ་ཨ་ནི་འབདཝ་ད་ང་བཅས་ལུ་འདི་གནམ་མེད་ས་མེད་འདི་གིས་གནོད་པ་མེད་ཟེར་ཞུ་ནི་ལགས། ལགས། འབྲུག་མཉམ་རུབ་ཚོགས་པའི་གི་ནང་འཁོད་ནང་ལུ་འདི་གི་གསལ་བསྒྲགས་འདི་ཏེ་ད་བཙག་འཐུ་ལྷན་ཚོགས་ཁ་ཐུག་ལས་མཛད་ཚརཝ་ཅིག་ག་དེ་སྦེ་ཅིག་གསུང་གྲོས་ཅིག་བྱུང་ཡི་ག་ལགས། གསུང་གྲོས་བྱུང་ར་མ་བྱུང་མེན་ན། ཏེ་གསུང་གྲོས་ཅིག་བྱུང་སྟེ་སྦེ་ཏེ་ད་ལོ་རྒྱུས་ག་དེ་སྦེ་ར་ཐོན་ཡི་ག་ཅིག་ལགས། ལགས། བཀའ་དྲིན་ཆེ། ད་རེས་དང་པ་ར་ནཱ་འབྲུག་མཉམ་རུབ་ཚོགས་པ་གི་ཁ་ཐུག་ལས་སྦེ་ཏེ་རྒྱང་མཐོང་གཟིགས་མི་དང་ཏེ་སྙན་གསན་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་མ་གཞི་ནཱ་ལས་གསུང་དོ་བཟུམ་སྦེ་བཙག་འཐུ་ལྷན་ཚོགས་ཀྱིས་ཏེ་ཁྱབ་བསྒྲགས་འདི་གནངམ་ཅིག་ཏེ་ང་བཅས་ཀྱི་ནང་ལུ་དེ་སྦེ་གནམ་མེད་ས་མེད་བསྟུན་གྲོས་རྒྱས་ཤིང་རྒྱསཔ་ཅིག་ཏེ་ག་ནི་ཡང་མ་རྐྱབ་ཟེར་ཞུ་ནི། ཏེ་མ་རྐྱབ་མི་གི་ཏེ་གནད་དོན་ཏེ་ཧམ་པ་གཉིས་དེ་ཅིག་སྦེ་ཏེ་དེ་སྦེ་མཇལ་ཡི་ཟེར་ཞུ་ནི་ལགས། གནད་དོན་དང་པ་འདི་ད་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཁྲིམས་དང་ལམ་ལུགས་འགྱུར་བ་མཛད་གནང་མི་འདི་ད་ཁོང་ཆ་ཁྱབ་ཀྱིས་མཛད་མི་འདི་ཚུ་གིས་ར་འབད་དེ་འབད་ས་ཅིག་རུང་རྒྱབ་ཁུངས་ཁུངས་དགོས་པ་རྒྱུ་མཚན་འདི་ང་བཅས་རའི་གི་རྒྱལ་ཁབ་ཀྱི་དམངས་གཙོའི་རིང་ལུགས་ལུ་ཏེ་ཕན་ཐོགས་ཡོདཔ་སྦེ་ར་མཛད་དོ་འོང་ཟེར་མནོ་བའི་གི་ཏེ་ཡིད་ཆེས་དང་ཏེ་བློ་གཏད་ཅིག་ཡོད་པ་ལས་བརྟེན་ཏེ་ཏེ་དེ་སྦེ་གནམ་མེད་ས་མེད་ཏེ་མ་བྱུང་མི་གནད་དོན་ཅིག་དེ་ལས་བརྟེན་ཏེ་ཨིན། ད་ལེགས་བཅོས་དང་འགྱུར་བ་འདི་ཚུ་མཛདཔ་ད་ལུ་ད་དཔེ་འབད་བ་ཅིན་ཏེ་ཁྱོད་ལུ་ཅ་ལ་ལེགས་ཤོམ་ཅིག་ཉོ་དགོ་པས་ཟེར་སླབ་དོ་བཟུམ་ཅིག་མས་པ་ལགས། ད་ལེགས་ཤོམ་ཅ་ལ་ལེགས་ཤོམ་ཉོ་ཟེར་མི་འདི་ལུ་འདི་ཏེ་ཉོ་ཚུགས་ག་མི་ཚུགས་ག་འདི་བལྟ་ནི་མས། ཉོ་ཅ་ལ་ལེགས་ཤོམ་ཉོ་དགོ་པས་ཟེར་མི་འདི་ལུ་འདི་ཏེ་ལེགས་ཉེས་ཀྱི་བསམ་འཆར་ཅིག་མི་བྱུང་མས་པ་ལགས། ལགས། ཏེ་གནད་དོན་གཉིས་པ་འདི་ད་བཙག་འཐུ་གི་ལྷན་ཚོགས་ཀྱིས་ད་རེས་བསྐྱར་ཞིབ་མཛད་མི་གི་གནད་དོན་འདི་ལུ་གཞི་བཞག་སྟེ་སྦེ་བལྟཝ་ད་ལུ་ད་ང་བཅས་སྲིད་ཚོགས་འདི་ཏེ་2013ལས་འགོ་བཙུགས་ཏེ་སྦེ་ཏེ་ད་སྲིད་ཚོགས་ཏེ་ཕབ་མི་གི་གྲངས་སུ་ཕྱེད་ཀ་སྦེ་སྡོད། དེ་ལས་ད་ནང་ན་ ཏེ་གཞུང་སྐྱོང་གི་ནང་ལུ་ཡང་འཛུལ་ཉམས་མྱོང་ཐོབ་ཚར་ནི་འདི་གིས་ཏེ་ད་རེས་ཀྱི་འགྱུར་བ་འདི་ཚུ་གིས་ཏེ་ཁྱད་པར་སྦོམ་ཅིག་ཏེ་དེ་སྦེ་ཏེ་མཇལ་མ་ཚུགས། ཏེ་དེ་འབད་ནི་འདི་གིས་ང་བཅས་ཀྱི་ནང་ལུ་ཏེ་ལོ་རྒྱུས་འདྲཝ་མ་འདྲཝ་དང་ཏེ་དེ་ཚུ་གི་སྐོར་ལས་ཏེ་བསྟུན་གྲོས་ཚུ་ཡང་དེ་སྦེ་གནམ་མེད་ས་མེད་རྐྱབ་རྐྱབ་ག་ནི་ཡང་མེད། ཏེ་གནད་དོན་ཨ་ནི་ཚུ་ལས་བརྟེན་ཏེ་སྦེ་ཏེ་ང་བཅས་ཀྱི་ནང་ལུ་ད་རེས་ཀྱི་བཙག་འཐུ་གི་ཡར་ལས་མར་གྱི་བཀའ་རྒྱ་འདི་གིས་ཏེ་གནམ་མེད་ས་མེད་ཚོར་བ་མ་འདྲཝ་མ་བྱུང་མི་གི་གནད་དོན་འདི་དེ་ལས་བརྟེན་ཏེ་འོང་ནི་མས་ཟེར་ཞུ་ནི་སྦེ་ཨིན། ལགས། ད་ང་ལོག་སྟེ་སྦེ་ཕར་ལས་ཚུར་སྦེ་འགོ་བཙུགས་ཏེ་འབདཝ་ད་ལུ་ད་ང་འབྲུག་ཕུན་སུམ་ཚོགས་པའི་གི་མགྲིན་ཚབ་ལུ་ཞུ་དགོཔ་འདི་མས། ད་ནཱ་གིས་གསུངས་དེ་ལགས། ད་རེས་བཙག་འཐུ་གི་སྒྲིག་གཞི་འདི་གིས་འདི་ཚོགས་པ་ལུ་གནམ་མེད་ས་མེད་ཐོ་མི་ཕོག། ག་ཅི་སྨོ་ཟེར་བ་ཅིན་ནཱ་བུ་གིས་འདེམས་ངོ་བཙུགསཔ་ད་ར་ཉམས་མྱོང་ཡོད་མི་ལུ་གཞི་བཞག་སྟེ་སྦེ་བཙུགས་དོ་ཟེར། ཏེ་འདེམས་ངོ་འདི་ཉམས་མྱོང་ཡོད་མི་ལུ་གཞི་བཞག་སྟེ་སྦེ་བཙུགས་ནི་ཨིནམ་འདྲཝ་ཅིག་འབད་བ་ཅིན་ད་རེས་ཀྱི་སྒྲིག་གཞི་འདི་བཏུབ་མ་བཏུབ་ཀྱི་ལོ་རྒྱུས་གནམ་མེད་ས་མེད་ཤེས་དགོ་པའི་གི་ཏེ་ད་རྒྱབ་ཁུངས་ཅིག་མིན་དོ་བཟུམ་སྦེ་མཇལ་ཡི་པ་ལགས། ག་ཅི་ཟེར་བ་ཅིན་ཚོགས་པ་ག་ར་གིས་གསུངམ་མས་ལགས། ང་བཅས་ནཱ་འདེམས་ངོ་བཙུགསཔ་ད་ར་ཏེ་ཉམས་མྱོང་ཡོད་མི་བཙུགས་དོ་ཟེར། ལྕོགས་གྲུབ་ཡོད་མི་བཙུགས་དོ་ཟེར། ད་ལྕོགས་གྲུབ་ཡོད་མི་ཉམས་མྱོང་ཡོད་མི་བཙུགས་ཏེ་མནོ་ཞིན་ན་སྦེ་ཏེ་ཚོགས་པ་འདི་ཚུ་གིས་ཏེ་འཚོལཝ་མས་མནོ་ཞིན་ན་སྦེ་གཞི་དེ་ལུ་བཞག་ཞིན་ན་སྦེ་བཙག་འཐུ་གི་སྒྲིག་གཞི་འདི་དེ་སྦེ་བཟོ་མེན་ན་མནོ་དོ་ག་ཟེར་དེ་ཁར་གསུང་ནི་གོ། ཏེ་ད་ཅི་ཞུ་དོ་བཟུམ་སྦེ་ཨིན། ཏེ་མ་པ་ཏེ་ང་ད་ཅི་ཞུ་མི་འདི་ཏེ་ཐབས་ཆག་སྟེ་གིས་སྦེ་ཏེ་འདེམས་ཁོངས་ནང་ལས་མ་དང་ཕུ་ལས་ར་མི་ངོམ་ར་མེདཔ་བཟུམ་ཅིག་ཐོན་སོང་པ་ཅིན་ཏེ་རེ་རེ་གཉིས་གཉིས་བཙུགས་ནི་གི་གནས་སྟངས་ཤར་སྲིད་ནི་མས་ཟེར་ཞུ་ནི་ལགས། དེ་མེན་པ་ཅིན་ང་བཅས་སྲིད་ཚོགས་ཟེར་མི་འདི་དོན་ཆེ་ར་མཁས་མཆོག་ནང་ལས་མཁས་མཆོག་དྲག་ཤོས་ནང་ལས་དྲག་ཤོས་ཉམས་མྱོང་ཅན་ནང་ལས་ཉམས་མྱོང་ཅན་བཙུགས་ནི་གི་དཔའ་བཅམ་དོ་པ་ལགས། ད་ཨ་ནི་འབདཝ་ད་ཏེ་རང་ཏེ་ཉམས་མྱོང་མེད་མི་གི་འདེམས་ངོ་ཙང་ཙ་བཙུགས་ཏེ་གིས་ཏེ་ཕར་ཁྱེད་དང་རྐྱབ་པར་འགྱོ་བ་ཅིན་ཏེ་ལག་ཆ་འདི་ལེགས་ཤོམ་མེད་མི་གི་རྟགས་མཚན་འདི་རང་གིས་ཤེས་ཞིན་ན་ལས་ཕར་འགྱོ་དགོཔ་ར་མིན་འདུག་པ་ལགས། ཏེ་འདི་ལག་ཆ་འདི་རང་གིས་ར་སྒྲིག་དགོ་པས་ལགས། ད་ཨ་ནི་འབདཝ་ད་སྲིད་ཚོགས་འདི་རང་གི་ལྟོ་ཡི་འདི་ཕར་འཛིན་ཏེ་མི་བཏུབ་པས། ཏེ་ཕར་སྲིད་ཚོགས་ཀྱི་ཏེ་ནང་གི་དབུ་ཁྲིདཔ་དང་ཏེ་ནང་གི་ཚོགས་པ་འདི་ཚུ་གིས་ཏེ་འདེམས་ངོ་གི་གདམ་ཁ་རྐྱབ་མི་གི་ཚོགས་ཆུང་འདི་གིས་ཡང་ངོས་ལེན་མཛད་དགོ་པས་ལགས། ད་ཨ་ནི་འབདཝ་ད་འདི་ཚུ་དང་འཁྲིལ་ཏེ་འབདཝ་ད་ཏེ་ད་རེས་ཀྱི་ལོ་ངོ་ལྔ་གི་ཉམས་མྱོང་འདི་ཏེ་ང་བཅས་ལུ་ཏེ་སྟབས་མ་བདེཝ་མིན་འདུག་ཟེར་ཞུ་མི་འདི་འདི་ཨིན་ལགས། ཏེ་ག་ཅི་སྨོ་ཟེར་ང་བཅས་ཀྱིས་ལྔ་མེན་ཚེ་ཏེ་10་ཏེ་དྲག་ཤོས་དྲག་ཤོས་ར་ང་བཅས་ཀྱི་ལོ་ངོ་50་དང་ཏེ་དེ་ལས་དགུང་ལོ་འབད་བ་ཅིན་ད་ཨ་ནི་གི་ཡན་ཆད་འདི་མང་ཤོས་ར་ང་བཅས་ཨ་ནི་སྦེ་འཚོལ་དོ་པ་ལགས། ད་ཨ་ནི་སྦེ་འབད་བ་ཅིན་ཏེ་ཉམས་མྱོང་འདི་འོང་ར་འོང་དགོ་ནི་མས་ཟེར་ཞུ་ནི་ལགས། ཏེ་དོགས་པ་ཅིག་འདི་ང་ད་ཅི་ཞུ་མི་འདི་ར་ཨིན་ལགས། ཏེ་ཉམས་མྱོང་ཡོདཔ་ཙམ་ཅིག་གིས་ཏེ་འདི་གི་དམིགས་ཡུལ་འདི་ཡང་འགྲུབ་མི་ཚུགས་ནི་བཟུམ་ཅིག་སྦེ་ལགས། ཏེ་ཉམས་མྱོང་ཡོད་མི་འདི་ལེ་ཤ་ར་འོང་མས། ཏེ་དེ་འབདཝ་ད་ཏེ་རེས་སྐབས་ཉམས་མྱོང་ཡོད་མི་འདི་ཚུ་གིས་ཉམས་མྱོང་མེད་མི་དང་ཅོག་ར་འཐདཔ་སྦེ་སྡོད་དཔ་ད་ལུ་ཏེ་དམིགས་ཡུལ་འདི་ག་དེ་སྦེ་འགྲུབ་ཚུགས་ག་ཟེར་ལགས། ལགས། མི་སེར་དམངས་ཚོགས་པའི་གི་མགྲིན་ཚབ་ལུ་ཞུ་དགོ་ནི་མས། ད་ཅི་ད་ལ་ལུ་གིས་ལོ་རྒྱུས་བཤད་དོ་བཟུམ་འབད་བ་ཅིན་ང་བཅས་ར་རྩ་ཁྲིམས་ཆེན་པོ་གི་དགོངས་དོན་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་རོགས་བཙག་འཐུ་ནང་ལུ་འདི་ལོ་25་ལས་ལོ་25་ཡར་ཐལཝ་དང་ལོ་65་མ་འགྱོ་གི་བར་ན་ཨ་ནི་གི་བར་ན་ཡོད་མི་ག་ར་བཅའ་མར་གཏོགས་ཆོག་པའི་གི་ཏེ་ད་རྩ་ཁྲིམས་ནང་ར་དེ་སྦེ་ཚུད་དེ་ཡོད་ཟེར་ལགས། དེ་འབདཝ་ད་ལུ་ད་རེས་ཏེ་ད་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་དང་འཁྲིལཝ་འདྲཝ་ཅིག་འབད་བ་ཅིན་ཏེ་མཐོ་རིམ་ཤེས་ཚད་དེ་མཐར་འཁྱོལཝ་ད་ལུ་སྤྱིར་བཏང་གི་ལོ་ཚད་ལུ་བལྟཝ་འདྲཝ་ཅིག་འབད་བ་ཅིན་ལོ་23་དང་བཞི་དེ་ཅིག་གི་ནང་འཁོད་ནང་ལུ་མཐར་འཁྱོལཝ་མས་ལགས། ཏེ་དེ་ནང་ལས་ད་རྒྱལ་ཡོངས་ཚོགས་འདུ་ནང་ལུ་ལོ་ལྔ་དེ་ཅིག་འབདཝ་ད་ཡོདཔ་ཅིག་ཡང་ལོ་30་བར་མི་ཅིག་གི་དབྱེ་བ་ཤེས་མི་གི་རྐྱངམ་ཅིག་བཅའ་མར་གཏོགས་ཆོག་པའི་འགྱོ་ནི་མས་ཟེར། རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ལོ་10་གྱི་འབད་བའི་སྒང་ལས་ཡོདཔ་ཅིག་ཡང་ལོ་34་དང་ལྔ་བར་ཙམ་ཅིག་གི་ས་གོ་ནང་ཕར་ལྷོད་མི་རྐྱངམ་ཅིག་བཅའ་མར་གཏོགས་ཆོག་པའི་འབདཝ་ད་ལུ་ཏེ་ར་ཁུངས་ཅིག་འདི་ར་མཐར་ཐུག་ས་ར་ལྷོད་པ་ཅིན་ཏེ་རྩ་ཁྲིམས་ཆེན་པོ་གི་དགོངས་དོན་ལས་འགལ་ཏེ་སྦེ་འགྱོ་ནི་མས་ཟེར་བའི་གི་ཏེ་ལོ་རྒྱུས་བཤད་མི་རེ་ཐོན་མས་ཟེར་བའི་གི་ལོ་རྒྱུས་རེ་ཐོན་ཏེ་དེ་ཅིག་ནཱ་བུ་ག་དེ་སྦེ་གསན་ཡི་ག་ཅིག་དང་ག་དེ་སྦེ་ར་ཐུགས་བཞེད་གནང་དོ་ག་ཅིག་ལགས། ལགས། ད་མ་པ་ནཱ་གིས་གསུངས་དོ་བཟུམ་སྦེ་ད་ང་བཅས་ཀྱི་རྩ་ཁྲིམས་ཆེན་མོ་གི་ད་དོན་ཚན་ད་འདི་དང་འཁྲིལ་བ་ཅིན་ལགས། ད་ང་བཅས་ཀྱི་ལོ་མང་ཤོས་འདི་ཏེ་25། དེ་ལས་མཐོ་ཤོས་འདི་65་ཟེར་འདུག་པ་ལགས། ཏེ་དམའ་ཤོས་དང་ཏེ་མཐོ་ཤོས་ཀྱི་སྦུག་ན་ལུ་ད་འདི་ནང་ལུ་ད་ད་ལྟོ་ཚུན་ཚོད་ང་བཙག་འཐུ་ལྷན་ཚོགས་ཁ་ཐུག་ལས་ཕྱག་ལཱ་ག་དེ་སྦེ་མཛད་ནུག་ཟེར་བ་ཅིན་ལགས། ད་ང་བཅས་ར་གི་འདི་ནང་ལུ་ད་ཁྱད་ཚད་དག་པ་ཅིག་འདུག་པ་ལགས། ཁྱད་ཚད་ནང་ན་ལས་ད་ཁྱད་ཚད་གཅིག་འདི་ད་ད་རེས་ཁོང་གིས་ད་རེས་བཏོན་མས་པ། ད་ང་བཅས་ཀྱི་ཉམས་མྱོང་འདི་དགོ་པས་སྨ་རེ་ད་འབདན་ཟེར་འདི་ལགས། འདི་ག་ཉམས་མྱོང་གི་ལོ་རྒྱུས་མིན་འདུག་པ་ལགས། འདི་ག་ལོ་ཚང་ནུག་ག་མ་ཚང་ནུག་ག། ཁྱད་ཚད་གཞན་མི་ཚུ་ཚང་ནུག་ག་མ་ཚང་ནུག་ག་རྐྱངམ་ཅིག་གཟིགས་ནུག་པ་ལགས། དེ་ལས་ད་ལྟོ་ད་ང་བཅས་ནཱ་གི་ད་ལྟོ་ད་བཙག་འཐུ་ལན་ཐེངས་གསུམ་རེ་གནང་མས་སྨོ་ཤིག་ལགས། དེ་འབདཝ་ད་ད་ལྟོ་ནཱ་བཞུགས་མི་ཚུ་གིས་ད་ལྟོ་རོགས་ནཱ་ལས་ཏེ་ཞུ་གནང་སྟེ། ཏེ་ང་བཅས་ར་གི་ཉམས་མྱོང་འདི་ག་དེ་སྦེ་འདུག་གོ་ཟེར་བ་ཅིན་ལགས། ད་ཕར་ཚོགས་ཁང་ཆེན་མོ་ནང་ལས་ཕར་གསུང་གྲོས་གནང་ཐངས་བལྟཝ་ད་ལུ་གཞོནམ་གྱིས་ལོ་གཅིག་གཉིས་དེ་ཅིག་ལས་རོགས་གསུང་ཐངས་ཞུ་ཐངས་གནམ་མེད་ས་མེད་ལེགས་ཤོམ་འགྱོཝ་མས་པ་ལགས། མ་པ་ཕྲང་སྟེ་ར་ཞུ་བ་ཅིན། དེ་འབདཝ་ད་ལུ་ད་ང་བཅས་ར་གི་འདི་ནང་ལུ་ཁྱད་ཆོས་ཚངམ་སྦེ་གསུང་གྲོས་གནང་ཚུགས་འདུག་ག། དེ་འདི་ང་བཅས་ཀྱི་ད་ཕྱི་ཁར་སྡོད་མི་ཚུ་གིས་ཤེས་མི་ཤེས་པས་སྨོ་ལགས། ད་ཨ་ནི་འབད་ནི་དེ་གིས་ད་ང་བཅས་ཀྱི་ཁྱད་ཆོས་འདི་ད་ཅིག་འབད་བ་ཅིན་ལགས། ད་ང་བཅས་ར་གི་ཏེ་ཚོགས་ཁང་གོང་གཉིས་གཉིས་འདུག་པ་སྨོ་ཤིག་ལགས། གཅིག་ནང་ལུ་ད་ལོ་ལྔ་དགོ་པས་ཟེར་མས། གཅིག་ནང་ལུ་ལོ་10་ཡོད་པ་ཅིན་ཟེར་མས། ད་ང་བཅས་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ད་ལོ་ལྔ་ ཉམས་མྱོང་ཡོད་མི་འདི་ཏེ་ང་གིས་འབད་བ་ཅིན་ཁོང་གིས་ག་དེ་སྦེ་རྩི་ནུག་ཟེར་བ་ཅིན་ལགས། ད་མ་པ་འདི་ཏེ་ང་བཅས་རའི་འཐུས་མི་ག་ར་ཏེ་ལྕོགས་གྲུབ་ཡོད་མི་ངང་གིས་ཙང་ཙང་དགོ་པས་པ་ལགས། དེ་འབདཝ་ད་ལུ་ད་རང་གི་ཚོགས་པ་དང་གཅིག་ཁར་མ་འོངས་པ་གི་ཨ་ནི་པོརོ་གེ་སིབ་སྦེ་བལྟ་དགོ་སྨོ་ཤིག་ལགས། ད་ཅི་འདི་ད་རྒས་ཤོས་ཚུ་ཐོན་འགྱོ་བའི་སྒང་ལས་གཞོན་སྐྱེས་ཚུ་ཏེ་ཡར་ཉམས་མྱོང་ཐོབ་ཅི་ར་ད་ཨ་ནི་འགྱོ་ནི་མས་པ་ལགས་གསུང་གྲོས་ཏེ། དེ་འབདཝ་ད་ལུ་ད་ནཱ་བུ་ཁྱད་ཆོས་ད་ཁོང་གི་ཁ་ཐུག་ལས་ཁྱད་ཆོས་དགོ་ཟེར། ད་འདི་ནང་ལུ་ཡོན་ཏན་དེ་ལས་ད་ཁོང་ལུ་ད་ཚུན་ཚོད་ཀྱི་ཉམས་མྱོང་དགོ་ཟེར་མས་པ་ལགས། ཏེ་ཉམས་མྱོང་དགོ་པ་ཅིན་ད་ག་ཏེ་གུ་ཏེ་ང་ཨ་ནི་ད་རྩ་ཁྲིམས་ཆེན་མོ་བརྩམ་ད་ལུ་མཇལ་ཡི་ལགས། ཉམས་མྱོང་འདི་ང་བཅས་ད་འཐུས་མི་ཚུ་ལུ་ཉམས་མྱོང་ག་དེ་སྦེ་དགོ་ནི་སྨོ་ཟེར་བ་ཅིན་ཉམས་མྱོང་དངུལ་རྩིས་དང་འབྲེལ་བའི་གི་ད་ཉམས་མྱོང་ཅིག་དགོ་ཟེར། ཚོང་དང་འབྲེལ་བའི་གི་ཉམས་མྱོང་ཅིག་དགོ་ཟེར། ཚན་རིག་དང་འབྲེལ་བའི་གི་ཉམས་མྱོང་དགོ་ཟེར། འདི་དང་བཟུམ་སྦེ་ཏེ་ང་བཅས་ར་གི་གཞན་མི་ཚུ་ལགས་གཞུང་སྐྱོང་གི་ཡང་འཛོམས་དག་པ་ཅིག་འདུག་པ་ལགས། དེ་འབདཝ་ད་ལྟོ་འབདཝ་ད་ལུ་ཉམས་མྱོང་ག་ཅི་ཏེ་ག་ཅི་ནང་དགོ་ནི་ཨིན་ན། ཡང་ཅིན་སྦེ་སྒེར་གྱི་ལཱ་ལོ་ལྔ་དེ་ཅིག་འབད་དེ་བཏུབ་པས་ན་ཟེར། ཡང་བཟུམ་ཅིག་ད་ཁོང་ར་ཁ་ཐུག་ལས་རོགས་གསུང་ནི་ཡོདཔ་འོང་ལགས། དེ་ཨིན་ན། གཞན་འདི་ད་མ་གཞི་ང་བཅས་ག་ར་འབད་རུང་ཏེ་རོགས་ནཱ་བུ་གིས་མཁྱེན་གྱི་ཞུ་དོ་བཟུམ་སྦེ་ད་འཐུས་མི་ཚུ་འདི་ཁྱད་ཆོས་ཚངམ་སྦེ་ཐོབ་པ་ཅིན་ད་ང་བཅས་ཚོགས་པ་ཚུ་གིས་ཏེ་རང་གི་ཏེ་འདི་ནང་ལུ་འདི་ར་དགའ་བས་པ་སྨོ་ཤིག་ལགས། འདི་ར་དགའ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ཁྱད་ཆོས་ཀྱི་ཏེ་དང་པ་ཅིག་འབད་བ་ཅིན་ད་ལྟོ་ཚར་གཅིག་གུ་ཧེ་མ་ལོ་རྒྱུས་མ་ཐོནམ་ད་ད་ལྟོ་ལོ་རྒྱུས་གསརཔ་སྦེ་བཟུམ་དགོ་འབདཝ་ད་ལུ་ད་ཧེ་མ་ང་བཅས་ཀྱིས་ཏེ་ཁྱད་ག་ཅི་ལོ་ལགས་ཉམས་མྱོང་ལོ་ཨ་ནེམ་ཅིག་ཨ་ནེམ་ཅིག་དགོ་ཟེར་ཏེ་མིན་འདུག་པ་ལགས། ལགས། ད་ད་ལྟོ་ང་ར་གིས་ཅིག་ད་རྒྱལ་ཡོངས་ཚོགས་འདུ་ནང་ལོ་མངམ་སྦེ་ལོ་10འདི་ག་ཅི་ལུ་བརྟེན་ཏེ་བཟོ་བཟོཝ་ཨིན་ན་འདི་ང་བཅས་ཞུ་ནི་མེད་སྨོ་ཤིག་ལགས། དེ་འབདཝ་ད་ལུ་རྒྱལ་ཡོངས་ཚོགས་འདུ་ནང་ཁྱད་ཆོས་དགོ་ཟེར་མི་འདི་ད་ཅིག་འདི་ག་དེ་སྦེ་འདུག་གོ་ཟེར་བ་ཅིན་རྒྱལ་ཡོངས་ཚོགས་སྡེ་ནང་ལུ་ལོ་ལྔ་ལས་ལྷག་ཕྱག་ལཱ་མི་གནང་མས་པ། ད་ལོ་10ཐོབ་པ་ཅིན་ལེགས་ཤོམ་ཨིན་མས་སྨོ་ཤིག་ལགས། ད་རུང་ཚར་གསུམ་གསུམ་ཐོབ་མི་འདུག་ཨིན་ནི་འདི། དེ་འབདཝ་ད་ལུ་ད་ཨ་ནི་ནང་འདི་ད་ང་བཅས་ཚོགས་པ་བཟུམ་སྦེ་སྦྱང་བ་འབད་ནི་གི་མིན་འདུག་པ་ལགས། གཞན་མི་བཟུམ་སྦེ་ད་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཐ་དད་རྩིས་ལས་ཐ་དད་ཨིན་མས། དེ་ལས་ཉམས་མྱོང་ཁྱད་ཆོས་དགོ་ཟེར་ད་ཧེ་མ་ར་ཚུད་དེ་འདུག། དེ་འབདཝ་ད་ནམ་ཡང་ལོ་རྒྱུས་མ་སླབ་པས་པ་ལགས། ཨ་ནི་ད་ཨ་ནི་མས་ཟེར་ཞུ་ནི། ལགས། འབྲུག་མཐུན་སྒྲིལ་ཚོགས་པའི་གི་མགྲིན་ཚབ་ལུ་ཞུ་དགོ་ནི་མས། དོ་རུང་ཐུགས་འཆར་ཅིག་ག་དེ་བཀོད་དེ་ཡོད་གོ་ཞུ་དོ་ཞུ་འབད་བ་ཅིན་ད་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ལོ་10བཞག་དགོ་ཟེར། རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ད་ལོ་ལྔ་གི་ལང་སོངམ་ད་ལུ་བཙག་འཐུ་གི་བྱ་རིམ་འདི་ཅིག་ཨིན་མས་ལགས། ས་གནས་གཞུང་གིས་འབད་རུང་ཡང་ཏེ་བཙག་འཐུ་གི་སྒྲིག་གཞི་དང་ལམ་སྟོན་འདི་ཅོག་ར་འཐདཔ་སྦེ་ར་ལག་ལེན་འཐབ་སྟེ་གིས་སྦེ་འབད་དགོ་ཟེར། ད་ད་རེས་ང་ཨ་ནི་སྦེ་མཇལ་བའི་འབདཝ་ད་ལུ་བཙག་འཐུ་གི་བཅའ་ཁྲིམས་དང་བཅའ་ཡིག་འདི་ཚུ་ར་གཉིས་སྦེ་བཟོ་དགོཔ་བཟུམ་ཅིག་སྦེ་མཇལ་ནི་མས་ཟེར། དོ་རུང་ཤུལ་ལས་ས་གནས་གཞུང་གི་བཙག་འཐུ་ཐོན་པའི་སྒང་ལས་ཡང་ཅིན་ལོ་ཁལ་གྱི་ཉམས་མྱོང་དགོ་ཟེར་ཐོན་ནི་ཉེན་ཁ་འདུག་པ་སྨོ་ཤིག་ལགས། དེ་སྦེ་ཏེ་ད་དབྱེ་ཞིབ་མཛད་ཅི་མཛད་ཅི་ད་ཞིབ་འཚོལ་འབད་འབད་ཨ་ནི་བརྒྱུད་སྒང་ལས་བཙག་འཐུ་གི་སྒྲིག་གཞི་འདི་ཚུ་ར་སོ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 ་སྦེ་བཟོ་དགོཔ་ཐོན་ནི་མས། གཞན་ད་རེས་རྒྱལ་ཡོངས་ཚོགས་འདུ་ཨིན་རུང་འདྲ་རྒྱལ་ཡོངས་ཚོགས་འདུ་ཨིན་རུང་འདྲ་ལོ་10སྦེ་10 ལྔ་སྦེ་ལྔ་ཟེར་གཉིས་ཆ་ར་ལུ་ཏེ་ད་ལག་ལེན་འཐབ་བཏུབ་པའི་གི་ཏེ་ད་སྒྲིག་གཞི་སྦེ་འོང་དགོ་ནི་མས། འདི་ཁྱད་པར་ཅིག་ཕྱེ་སྟེ་ཡོད་མི་འདི་ཏེ་ཚོགས་ཁང་ལ་ལུ་ཅིག་ལུ་གུས་ཞབས་མཐོ་སུ་ཅིག་ལུ་ལ་ལུ་ཅིག་ལུ་དམའ་སུ་ཅིག་སྦེ་འགྱོ་ནི་གི་ཏེ་ཚོར་སྣང་བཟུམ་སྦེ་བྱུང་ཟེར་མས་ཟེར་བའི་ལོ་རྒྱུས་རེ་ཐོན་ཏེ་འདི་ཅིག་ག་གསུང་ནི་ཡོད་ག་ལགས། ལགས། མ་པ་ད་འདི་ང་ར་གི་རང་རྐྱང་གི་བསམ་འཆར་ཨིན་ཟེར་ཞུ་ནི་ལགས། ང་ར་གིས་ཨ་ནི་སྦེ་མཇལ་བལྟཝ་ད་ལུ་གཅིག་ནང་ལུ་ལོ་ལྔ་ལོ་གཅིག་ནང་ལོ་10ཟེརཝ་ད་ལུ་ཏེ་ང་བཅས་ཀྱི་ལོ་ལྔ་འབད་མི་འདི་ང་བཅས་རྒྱལ་ཡོངས་ཚོགས་འདུ་ནང་ལུ་ད་ཚོགས་འདུ་ནང་འདི་ང་བཅས་ཀྱི་ཏེ་སྲིད་ཚོགས་ད་ང་བཅས་ར་ཚོགས་པ་བཞི་འབད་རུང་ལྔ་འབད་རུང་གྱངས་ཁ་ཆོདཔ་ཅིག་ལས་བརྒལ་མི་འོང་ནི་མས་པ་ལགས། ཨ་ནི་འབདཝ་ད་ལུ་དེ་ནང་ལུ་ང་བཅས་ཀྱིས་ཏེ་ག་ཡ་ར་ད་འདི་ལོ་ལྔ་འབད་ས་ཅིག་རུང་གྱངས་ཁ་དེ་ཅིག་ལས་བརྒལ་མི་འོང་ཟེར། ད་ང་བཅས་ར་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཏེ་ང་བཅས་ཀྱི་རྒེད་འོག་རེ་རེ་ནང་ལས་འདེམས་ངོ་རེ་རེ་ཐོན་སྲིད་པས་པ་ལགས། ཨ་ནི་འབདཝ་ད་ལུ་འདེམས་ངོ་ཡོདཔ་ཅིག་205། ཏེ་དེ་ནང་ལུ་ག་ར་ད་ཡོདཔ་ཅིག་ཤེས་ཚད་འདི་ཏེ་མཐོ་རིམ་སློབ་གྲྭ་ཚར་བའི་སྒང་ལས་བཅའ་མར་གཏོགས་ཆོག་ཟེར་བ་ཅིན་ཏེ་ཡོདཔ་ཅིག་རྒེད་འོག་205ནང་ལུ་ཏེ་འདེམས་ངོ་ཨ་ནེམ་ཅིག་ཐོན་ཐོན་པ་ཅིན་ཟེར་བའི་གི་ཏེ་ང་ར་གི་ཚོར་སྣང་ཨིན། ད་ཨ་ནི་སྦེ་ཐོན་ཐོན་པ་ཅིན་ཏེ་ང་བཅས་ར་གི་གཞུང་ལུ་བཀོད་སྦྱོང་ག་དེམ་ཅིག་ཕོག་ནི་ན། ཏེ་ག་ཡ་ར་བཙག་འཐུ་ནང་འགྱོ་བའི་སྒང་ལས་ཏེ་རེ་རེ་ལུ་ཏེ་དེ་དང་བསྟུན་ཏེ་སྦེ་གི་ཏེ་དངུལ་གྱི་རྒྱབ་སྐྱོར་གནངམ་ཨིན་པས། ད་ཨ་ནི་འདི་རྒྱལ་ཁབ་ལུ་བཀོད་སྦྱོང་སྦོམ་ཨིན་མས། འདི་མར་ཕབ་འབད་དགོ་པས་ཟེར། གཅིག་འདི་ད་ག་ཡ་ར་ཏེ་ཤེས་ཚད་འདི་མཐར་འཁྱོལཝ་ཅིག་འདི་ནང་ལུ་བཅའ་མར་གཏོགས་ཡར་སོངམ་ད་ལུ་ཏེ་ང་བཅས་ར་ཚོགས་སྡེ་ཆེན་པོ་འདི་ནང་ལུ་ཏེ་གནམ་མེད་ས་མེད་ཕན་ཐོགས་ཚུགས་པས་ག་ཟེར་བའི་གི་ཏེ་ད་མ་པ་ལོ་15གི་ཉམས་མྱོང་ཨིན་པས། འདི་ཚུ་ག་ཡ་ར་གཟིགས་ཞིནམ་ད་སྦེ་ཏེ་ཐུགས་འཆར་དེ་སྦེ་བཀོདཔ་འོང་ཟེར། སྲིད་བྱུས་འདི་དེ་སྦེ་བསྒྱུར་བཅོས་གནངམ་འོང་ཟེར་ང་ར་གི་བསམ་འཆར་ཨིན་ཟེར་ཞུ་ནི་ལགས། ལགས། འབྲུག་མཉམ་རུབ་ཚོགས་པའི་གི་མགྲིན་ཚབ་ལུ་ད་ཅི་ནཱ་གིས་མ་པ་དཔེ་ཅིག་བཞག་སྟེ་ལགས། ཏེ་ད་རེས་ཀྱི་རུང་བཙག་འཐུ་གི་སྒྲིག་གཞི་འདི་དཔེ་ནཱ་གིས་གསུང་དོ་བཟུམ་འབད་བ་ཅིན་ཅ་ལ་ཅིག་ཉོ་ཟེར་སླབ་དོ་བཟུམ་ཅིག་མས་ཟེར། ཏེ་ཉོ་ཚུགས་ག་མི་ཚུགས་ག་འདི་བལྟ་དགོ་པས་ཟེརཝ་ད་ལུ་ཏེ་ད་རེས་སྒྲིག་གཞི་འདི་ནང་ལུ་ཏེ་ལོ་ཚད་ཨ་ནེམ་ཅིག་འབད་མི་དགོ་ཟེར་མི་གི་བཀོད་རྒྱ་འདི་ཏེ་ཅ་ལ་ཉོ་ཟེར་མི་གུ་གཞི་བཞག་སྟེ་སྦེ་ནཱ་གིས་གསུངས། ཏེ་ཉོ་ཚུགས་ག་མི་ཚུགས་ག་ད་ཉོ་མ་ཚུགས་པ་ཅིན་སྲིད་དོན་ཚོགས་པ་འདི་ར་ཁྲམ་ནི་གི་ཉེན་ཁ་འདུག་པ་སྨོ་ཤིག། ཏེ་དེ་ཅིག་ཚ་གྱང་འབག་དགོཔ་ཅིག་མི་བྱུང་མས་ག་ཟེར་མི་ཅིག་ལགས། ལགས། བཀའ་དྲིན་ཆེ། ཐུགས་བདེན་ཟེར་ཞུ་ནི་ལགས། ད་ང་ད་ཅི་ཞུ་དོ་བཟུམ་སྦེ་ཅ་ལ་འདི་ལེགས་ཤོམ་ཅིག་ཉོ་ཟེར་ཨིན་མས་པ་ལགས། དཔེ་འབད་བ་ཅིན་ད་ཨ་ནི་ལེགས་ཤོམ་ཉོ་ཟེར་མི་འདི་ལུ་འདི་དོགས་པ་དང་བསམ་འཆར་ལེགས་ཉེས་ཀྱི་བསམ་འཆར་ག་ནི་ཡང་མི་བྱུང་མས་པ། ལགས། ད་འབད་ཚུགས་ག་མི་ཚུགས་ག་བལྟ་དགོ་ཟེར་མི་འདི་ད་ང་བཅས་ར་ཆ་ཁྱབ་ཀྱིས་ད་ཉམས་མྱོང་ཡོད་མི་གི་འདེམས་ངོ་འདི་ཐོབ་ཚུགས་ག་མི་ཚུགས་ག། དེ་ལས་ཉམས་མྱོང་དང་མཇལ་ཞིནམ་ལས་འདེམས་ཁོངས་ག་ར་ནང་གི་འདེམས་ངོ་འདི་ཚང་ཚུགས་ག་མི་ཚུགས་ག་གི་ཚ་གྱང་འདི་འོང་མས་པ་ལགས། དེ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་ད་ལྟོ་ང་བཅས་ཀྱི་ད་ལྟོ་གི་གནས་སྟངས་ནང་ལུ་ང་བཅས་མཉམ་རུབ་ཚོགས་པ་ལུ་གནམ་མེད་ས་མེད་བྱེལ་མ་ཕོག་མི་འདི་ད་ང་བཅས་ཀྱི་འདེམས་ངོ་གཞོནམ་ཡོད་པ་ལགས། ཧེ་མ་2018ནང་འབདན་གཅིག་གཉིས་དེ་ཅིག་ང་བཅས་ཏེ་ལོ་ཨ་ནི་གཞོན་ཅིག་མཚམས་ཡོད་པས་ལགས། ཏེ་ད་ད་རེས་གོ་སྐབས་ཅིག་ཐོབ་སྦེ་སྦེ་ཡར་ཚོགས་ཁང་ནང་ར་ཏེ་ལོ་ལྔ་དེ་ཅིག་བཞུགས་པའི་སྒང་ལས་ཏེ་དེ་བ་ལྷག་པའི་གི་ཉམས་མྱོང་འདི་གཞན་ཁ་ལས་མི་འོང་ནི་མས་པ་ལགས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ཆ་ཁྱབ་ལུ་གནམ་མེད་ས་མེད་སྟབས་མ་བདེཝ་ཨ་ནི་སྦེ་ཏེ་ཁྱད་པར་སྦོམ་སྦེ་མ་ཚོར་མི་འདི་ར་ང་བཅས་ཀྱིས་ཚུ་ག་ར་ད་ལྟོ་ཚངམ་སྦེ་ཡོད་ནི་འདི་གིས། ཏེ་ཡར་ལས་བརྩམས་གནང་མི་གི་སྒྲིག་གཞི་དང་ལམ་ལུགས་འདི་ལུ་ལེགས་ཉེས་ཀྱི་བསམ་འཆར་ཞུ་དགོ་པའི་གི་ས་གོ་ར་མིན་ནུག། ཨིན་མས་ལགས། ད་མར་ལས་ང་བཅས་ཀྱིས་འབད་ཚུགས་ག་མི་ཚུགས་ག་འདི་ད་ལྟོ་ང་བཅས་ལུ་ད་ཤུལ་མ་ག་དེ་སྦེ་འགྱོ་འོང་ག་བལྟ་ནི་མས། ད་ལྟོ་གི་གནས་སྟངས་ནང་ལུ་ང་བཅས་ལུ་ཨ་ཙི་ཙི་སྟབས་བདེ་ཏོག་ཏོ་སྦེ་ཡོད་ནི་འདི་གིས་ཏེ་དེ་གི་ཚ་གྱང་ཤུལ་ལས་ཕར་འདི་ཚ་གྱང་འོང་ལགས། ཏེ་ད་ལྟོ་གི་གནས་སྟངས་ནང་ལུ་དེ་སྦེ་ཚ་གྱང་མི་བྱུང་མས་ཟེར་ཞུ་དགོ་མི་གནད་དོན་འདི་དེ་ལས་བརྟེན་ནི་ཨིན་ཟེར་ཞུ་ནི། ལགས། ང་ལོག་སྟེ་ར་ནཱ་འབྲུག་མཐུན་སྒྲིལ་ཚོགས་པའི་གི་ངོ་ཚབ་ལུ་ཞུ་དགོ་ནི། ད་ལོ་25གིས་མི་དོ་བས་ལགས། ད་དེ་ནང་ཕར་དོན་ཚན་ལེ་ཤ་ཡོད། ང་རེ་རེ་བཞིན་དུ་སྦེ་ར་ད་མར་གསལ་ནི་གོ་སྐབས་ཕུལ་ནི། དེ་འབདཝ་ད་གཅིག་དོན་ཚན་ག་ཅི་འདུག་གོ་ཟེར་བ་ཅིན་ལོ་15གི་ཉམས་མྱོང་དེ་ད་ཉམས་མྱོང་གི་དམིགས་བསལ་གྱི་སྒྲིག་གཞི་བཀོད་དེ་སྦེ་འདུག་པ་ལགས། ཕི་ནང་ལུ་ད་ང་བཅས་ར་སྒེར་སྡེ་ནང་ལུ་ཏེ་ཕྱག་ལཱ་གནང་གནངམ་ལོ། དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་སྤྱི་འོག་གི་གྲངས་སུ་ལུ་ཕྱག་ལཱ་གནང་མི་གི་ཏེ་ཉམས་མྱོང་དེ་ཚུ་དགོ་ཟེར་འབདཝ་ད་ལུ་ཏེ་ལ་ལུ་ཅིག་རུང་ཏེ་ད་རེས་ཀྱི་ཏེ་ང་བཅས་ཚོགས་པ་གི་འདེམས་ངོ་ལ་ལུ་ཅིག་ལུ་གཟིགསཔ་འདྲཝ་ཅིག་འབད་བ་ཅིན་མཇལཝ་འདྲཝ་ཅིག་འབད་བ་ཅིན་ཏེ་ལ་ལུ་ཅིག་སྒེར་སྡེ་ནང་ཡང་ཕྱག་ལཱ་མ་གནང་། ཏེ་སྤྱི་འོག་དང་ཞི་གཡོག་ནང་ཕར་ཕྱག་ལཱ་མ་གནང་མ་ཞིནམ་རུང་ཁོང་ར་ཏེ་ད་གཡུས་ཁ་ལས་ཕར་བཞུགས་ཏེ་འབད་རུང་འདྲ་རང་རང་སོ་སོ་གི་ཏེ་ད་ལཱ་ཏེ་དམིགས་བསལ་གྱི་རང་རང་སོ་སོ་གི་ལཱ་གཙོ་བོ་བཏོན་ཏེ་འབད་མི་ཚུ་གིས་ད་རེས་འདེམས་ངོ་སྦེ་བཞུགས་ཏེ་ཡོད་སྨོ་ཤིག། ཏེ་ནངས་པ་གནངས་ཚེ་ཨ་ནི་ཚུ་གི་གྲལ་ཁར་མ་ཚུད་ནི་ཉེན་ཁ་འདུག། གཞན་དེ་བཞིན་ཏེ་མི་སེར་སོ་ནམ་ཅིག་འབད་དེ་འབད་རུང་སོ་ནམ་དང་བསྟུན་ཏེ་མི་གི་རིག་པ་དང་སོ་ནམ་དང་བསྟུན་ཏེ་མི་གི་ཡོན་ཏན་འདི་ཁོང་གིས་ཐོབ་ཞིནམ་ལས་སོ་ནམ་གྱི་མི་ལུ་དཀའ་ངལ་ག་ཅི་བྱུང་སྟེ་འབད་འདུག་ག། སོ་ནམ་གྱི་མི་ལུ་སྟབས་མ་བདེཝ་ག་ཅི་བྱུང་ག། དེ་ཚུ་ཁོང་གི་ཡོན་ཏན་མས་པ་ལགས། ཉམས་མྱོང་ཨིན་མས། ཏེ་ད་རེས་ཨ་ནི་ཚུ་མི་ཚུད་ནི་གི་ཉེན་ཁ་ཅིག་བྱུང་སྲིད་པས་འབདཝ་ད་ནཱ་བུ་ཚ་གྱང་ག་དེ་སྦེ་ཅིག་འདུག་ག་ཟེར་མི་ཅིག། ལགས། མ་པ་ཏེ་ད་ང་ར་གིས་གོ་དོ་བཟུམ་སྦེ་ད་ནཱ་ལུ་ཞུ་བ་ཅིན་ཏེ་ཉམས་མྱོང་ཟེར་ཨིན་ང་ལས་ཏེ་རུང་ཨིན་ཅི་མིན་ཅི་གཞུང་གཡོགཔ་དང་སྒེར་སྡེ་ནང་ལུ་ཚོང་པ་འབད་རུང་ག་ཅི་འབད་རུང་ཏེ་ཕྱག་ཞུ་དགོ་ཟེར་མེན་ཟེར། ད་ང་བཅས་ཀྱི་ཤེས་ཚད་ད་མཐོ་རིམ་སློབ་གྲྭ་གི་ཤེས་ཚད་འདི་ཚར་བའི་གི་ཉིནམ་ལས་ཏེ་རུང་ཡང་ཕར་གཡུས་ཁ་ལས་ཕར་ལུ་ཏེ་རང་གི་སོ་ནམ་གྱི་ཚོགས་ཆུང་འདི་ཚུ་འཐབ། དེ་ནང་གི་ཉམས་མྱོང་འདི་ཚུ་ཡོད་འབད་རུང་བཏུབ་སྦེ་ལགས། ཏེ་དེ་སྦེ་གོ་ཡི་ཟེར་ཞུ་ནི་ལགས། ལགས། ད་མ་པ་ཐད་རི་བ་རི་འདི་ཏེ་མཇུག་ལུ་ང་བཅས་ཀྱིས་ད་ཕར་བཙག་འཐུ་ལྷན་ཚོགས་ནང་ལུ་ང་བཅས་ཡིག་ཐོག་འདི་ཚུ་ཕུལ་བཏུབ་མ་བཏུབ་འདི་ཚུ་འབད་འབད་གི་གནས་སྟངས་ནང་ལས་ཀྱི་ཏེ་གསལ་རི་རི་ཅིག་ཨ་ནི་ང་ལས་ཀྱི་ཧ་མི་གོ་ཡི་ཟེར་ཞུ་ནི། ད་ལྟོ་གོ་དོ་བཟུམ་འབད་བ་ཅིན་གཙོ་བོ་ར་ཏེ་ང་བཅས་ཤེས་ཚད་འདི་ཚང་ཞིནམ་ལས་ཏེ་ལོ་ལྔ་འདི་ཏེ་ད་རང་གི་ཁྱིམ་ནང་སྡོད་དེ་གིས་སྦེ་ལཱ་འབད་སྡོད་རུང་བཏུབ་པའི་གི་ཏེ་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ཞུ་ནི། ལགས། འབྲུག་ཕུན་སུམ་ཚོགས་པ་གིས་དེ་སྦེ་ར་ཧ་གོ་སྟེ་ཡོདཔ་ཨིན་ན་ལགས། ང་བཅས་ཀྱིས་ང་ར་གིས་མཇལ་མི་འདི་ནང་ང་ར་གོ་བ་ལེན་ཐངས་འཛོལ་སོང་ན་མ་ཤེས། ང་གིས་མཇལ་དོ་བཟུམ་འབད་བ་ཅིན་ད་ཉམས་མྱོང་ཟེརཝ་ད་ལུ་ཉམས་མྱོང་འདི་སྤྱིར་བཏང་གི་ཉམས་མྱོང་གིས་མ་བཏུབ་པར་ཞིནམ་ལས་ང་བཅས་ར་ད་ཅི་ང་གོང་ལུ་ཞུ་མི་གི་ཏེ་ལས་སྡེ་འདི་ཚུ་ནང་ལུ་ཕར་ལུ་ལཱ་འབད་འབདཝ་གི་ཉམས་མྱོང་དགོ་པའི་གི་ལོ་རྒྱུས་ར་གོ་ཡི་ལགས། ཏེ་ནཱ་གིས་ད་འབྲུག་མཐུན་སྒྲིལ་ཚོགས་པ་གིས་གསན་དོ་བཟུམ་འབད་ཞིནམ་ལས་མཐོ་རིམ་ཤེས་ཚད་འདི་མཐར་འཁྱོལ་ཞིནམ་ལས་ནོར་འཚོ་སྡོད་པའི་གི་ཉམས་མྱོང་ཡོད་རུང་འདྲ། ལྟོ་ཚུ་བཀོ་སྡོད་པའི་གི་ཉམས་མྱོང་ཡོད་རུང་འདྲ། ཨ་ནི་གི་ཉམས་མྱོང་འདི་གིས་བཏུབ་པའི་གི་གོ་བ་ཅིག་ནཱ་གིས་གསན་ཏེ་འབད་ཡོདཔ་ཨིན་ན་གསུང་གནང་སོང་ཞིནམ་ལས་གསལ་དགོཔ་འདི་ཁག་ཆེ་ནི་མེན་ན། ལགས། ད་ང་བཅས་ཀྱི་ཁ་ཐུག་ལས་འབད་དེ་འབད་རུང་ཏེ་མ་པ་ཁོང་ར་གི་སྒྲིག་གཞི་ནང་ལུ་ཏེ་ཉམས་མྱོང་ཡོད་ཟེར་བའི་གི་ཏེ་ལག་ཁྱེར་འདི་ག་ལས་ཐོབ་ཞུ་ལེན་དགོཔ་སྨོ་ཟེར་བ་ཅིན་ཏེ་བློ་གཏད་ཚུགས་པའི་གི་ཡིག་ཚང་ཅིག་ནང་ལས་ཏེ་དབང་འཛིན་ཅིག་ནང་ལས་ལས་སྡེ་ཨིན་པ་ཅིན་ལས་སྡེ་ཅིག་ནང་ལས་ལེན་དགོ་ཟེར་འདུག་པ་ལགས། ད་ཨ་ནི་སྦེ་འབདཝ་ད་འདི་ཚུ་ག་ཨིན་ན་ཧིང་སངས་ས་ཅིག་མི་མཇལ་ཟེར་ཞུ་ནི་ལགས། ཏེ་ད་ལྟོ་ནཱ་མཐུན་སྒྲིལ་ཚོགས་པ་གི་ངོ་ཚབ་ཀྱིས་ཞུ་དོ་བཟུམ་སྦེ་ཏེ་ལཱ་འདི་ག་ནི་ཡང་མ་འབད་ཏེ་མཐོ་རིམ་ཤེས་ཚད་མཐར་འཁྱོལ་ཏེ་གིས་སྦེ་ལོ་ངོ་10དེ་ཅིག་གཡུས་ཁ་ལས་ཕར་དེ་སྦེ་ར་ཏེ་བཞུགས་བཞུགསཔ་ཨིན་པ་ཅིན་ཏེ་འདི་ཚུ་འདི་ལག་ཁྱེར་དང་པ་ག་གིས་གནང་ནི་ཨིན་ན། གཉིས་པ་ཟེརཝ་ད་ཏེ་ལག་ཁྱེར་གནང་མི་འདི་གིས་ཏེ་ཨ་ནི་གི་ཁྱད་ཚད་འདི་ག་དེ་སྦེ་དབྱེ་བ་དཔྱད་ནི་ཨིན་ན་ཏེ་ང་གིས་ཏེ་ཧ་མི་གོ་ཡི་ཟེར་ཞུ་ནི་ཨིན། དོགས་པ་འདི་འདུག་ཟེར་ཞུ་ནི་ལགས་སྦོམ་སྦེ་ར། ཏེ་ཁོང་གི་སྒྲིག་གཞི་དང་འཁྲིལ་བ་ཅིན་ཏེ་བློ་གཏད་ཚུགས་པའི་གི་ཆ་བཞག་ཚུགས་པའི་གི་ཡིག་ཚང་གི་ཁ་ཐུག་ལས་ཏེ་ལག་ཁྱེར་གནང་དགོ་ཟེར་འདུག་པ་ལགས། ཏེ་གཡུས་ཁ་ལུ་ཏེ་བཞུགས་མི་ཚུ་གིས་འབདན་ཏེ་རང་སོ་ནམ་གྱི་ལཱ་ཅིག་འབད་སྡོད་པ་ཅིན་ཏེ་སོ་ནམ་གྱི་ལཱ་འདི་འབད་སྡོད་ཡི་ཁོ་ལོ་10འདི་འབད་ཡི་ཟེར་ ཏེ་རྒེད་འོག་གི་བདག་སྐྱོང་གི་ཁ་ཐུག་ལས་གནང་ནི་ཨིན་པ་ཅིན་ཏེ་འདི་ཚུ་ཡང་ཉམས་མྱོང་འདི་ཏེ་ག་དེ་སྦེ་བརྩི་ན་ཏེ་ཨ་ཙི་ཅིག་དོགས་པ་ཡོད་ཟེར་ཞུ་ནི་ལགས། ཏེ་དོན་ཆེ་ར་ཉམས་མྱོང་བསྐྱེད་དགོ་མི་འདི་ར་ཏེ་གཞུང་སྐྱོང་དགོ་པས། ཏེ་སྤྱི་ཚོགས་ཀྱི་ཕྱག་ཞུ་དགོ་པས། ཏེ་ཞུཝ་ད་ལུ་ཏེ་གཞུང་གི་ཁ་ཐུག་ལས་སྲིད་བྱུས་ནང་ལུ་ཏེ་བཅའ་མར་གཏོགས་གཏོགསཔ་སྲིད་བྱུས་ཧ་གོ་མི་ཁྲིམས་ཧ་གོ་མི་ལམ་ལུགས་ཧ་གོ་མི་གི་ཉམས་མྱོང་ཅིག་དགོཔ་བཟུམ་ཅིག་གི་སྣང་བ་ཤར་ཡི་ཟེར་ཞུ་ནི་ལགས། ཏེ་དེ་འབད་ནི་མས་ཀྱི་ཏེ་ལཱ་ག་ནི་ཡང་མ་འབད་བར་ཏེ་ལོ་ངོ་10་དེ་ཅིག་མཐོ་རིམ་མཐར་འཁྱོལ་ཏེ་གི་ཉམས་མྱོང་འཚོལ་དགོ་ཟེར་བ་ཅིན་འདི་ཨིན་ན་མེན་ན་ཡང་ཏེ་ད་རེས་ང་བཅས་ཀྱིས་ནཱ་ལུ་དོགས་སེལ་གྱི་སྐོར་ལས་ཞུཝ་ད་ཏེ་རོགས་འབྲེལ་བ་ཡོད་པའི་གི་བཙག་འཐུ་ལྷན་ཚོགས་ཨིན་མས། ཏེ་ཁོང་གི་ཁ་ཐུག་ལས་གསན་ཏེ་ཞུ་སྟེ་ཡོདཔ་འོང་ལགས། ཏེ་ཁོང་གི་ཁ་ཐུག་ལས་འབད་རུང་ཏེ་མཇུག་ལུ་ང་བཅས་ར་འདེམས་ངོ་འདི་ཚུ་གི་ཐོ་འདི་ཡར་ཕུལ་ནི་གི་དུས་ཚོད་གུ་སྒུག་མ་བཞུགས་པར་ཞིན་ན་ཏེ་ད་རེས་ནངས་པ་ར་ཏེ་ད་རེས་ང་བཅས་ཀྱི་དོགས་སེལ་ཨ་ནི་སྦེ་ཏེ་དཀའ་ངལ་ཡོད་མི་འདི་ཚུ་གསན་པ་ཅིན་ཏེ་འདི་ལུ་ཡང་དོགས་སེལ་གནང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་ལ་ལུ་འདི་རོགས་ཧེ་མ་ལས་ཉམས་མྱོང་འདུག། དེ་འབདཝ་ད་ཏེ་མཐོ་རིམ་གྱི་ལག་ཁྱེར་མིན་འདུག་ལགས། མཐོ་རིམ་ལག་ཁྱེར་འདི་རོགས་ཏེ་འཕྲོ་མཐུད་ཀྱི་ཤེས་ཡོན་སྦྱང་སྟེ་གི་སྦེ་ད་རེས་ནངས་པ་ཐོབ་པའི་གི་ཡང་འདུག་ལགས། ཏེ་ཉམས་མྱོང་འདི་ཧེ་མ་ལས་འདུག། དེ་འབདཝ་ད་མཐོ་རིམ་གྱི་ཤེས་ཡོན་འདི་ད་རེས་ལས་ཀྱི་མ་ཐོབ་པས་ལགས། ལོ་ངོ་5་མི་ཚང་པས། ཏེ་ཨ་ནི་ཚུ་ཡང་དེ་སྦེ་ར་ཨིན་ན་མེན་ན། ཏེ་འདི་གནམ་མེད་ས་མེད་ཏེ་ཧིང་སངས་ས་ཅིག་མིན་འདུག་ལགས། ཨ་ནི་ཚུ་ཡང་ཧིང་སངས་ས་སྦེ་ལས་ཧེ་མ་ལས་གསུང་གནང་དགོཔ་འདི་ཁག་ཆེ་ལགས། ཏེ་ང་བཅས་སྲིད་ཚོགས་འདི་ཚུ་འབད་རུང་ཏེ་འདེམས་ངོ་འཚོལ་བའི་སྒང་ལུ་སྟབས་བདེ་བས་ལགས། ཏེ་ལམ་ལུགས་འདི་ཧིང་སངས་ས་ཡོད་པ་ཅིན་ང་བཅས་ཀྱིས་འདི་དང་འཁྲིལ་ཏེ་ར་ཕྱག་ཞུ་ནི་གི་གོ་སྐབས་ལེགས་ཤོམ་འདུག་པ་ལགས། ཏེ་ད་ལྟོ་ལམ་ལུགས་འདི་ཧིང་སངས་ས་ཅིག་ང་བཅས་ཀྱིས་ཧ་གོ་མ་ཚུགས། ཨིནམ་འདྲས་ཟེར་ང་བཅས་ཀྱིས་འདེམས་ངོ་ཅིག་བཏོན་བཞག། ནངས་པ་གནངས་ཚེ་འདི་མི་བཏུབ་ཟེར་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་མཐའ་མཇུག་ལུ་ཏེ་བཅའ་མར་གཏོགས་མི་ཚུགས་ནི་གི་ཉེན་ཁ་གུ་ལྷོད་ནི་གི་ཏེ་ཨིན་མས་ལགས། ཏེ་མ་པ་འདི་འཚོལ་ནི་འདི་ད་ཅི་ཞུ་བཟུམ་སྦེ་ཏེ་དྲག་ཤོས་དྲག་ཤོས་ར་འཚོལ་དགོ་པས་ལགས། ཏེ་ཨིན་རུང་ར་འདེམས་ངོ་47་འཚོལ་དགོ་པས། 47་ནང་ལས་ང་བཅས་ར་སྲིད་ཚོགས་བཞི་ལྔ་དེ་ཅིག་འདུག། ཏེ་འདི་ཚུ་ག་ཡ་ར་ཏེ་འཚོལ་བའི་སྒང་ལས་ཏེ་ལོ་ངོ་5་ལས་ཡན་ཆད་ཀྱི་ཙང་ཙ་འཚོལ་དགོཔ་ད་ལུ་ཏེ་དང་པ་འདི་ཚུ་ཡོད་ནི་འདི་ཡོདཔ་འོང་། དེ་འབདཝ་ད་སྤྲོ་བ་མེད་མི་ལེ་ཤ་འདུག། ཏེ་སྤྲོ་བ་ཡོད་མི་འདི་གཞན་ས་རེ་རེ་གཉིས་ལས་མེད་འབདཝ་ད་ཏེ་སྟབས་མ་བདེཝ་འདུག་ལགས། ད་ཨ་ནི་ཚུ་ཡང་བཙག་འཐུ་ལྷན་ཚོགས་ཁ་ཐུག་ལས་ད་རེས་ཡིག་ཐོག་ལུ་གནང་མི་གི་འདི་ཏེ་ཧིང་སངས་ས་ཅིག་མི་མཇལ་ཟེར་ཞུ་ནི་ལགས། ལགས། མི་སེར་དམངས་གཙོ་ཚོགས་པའི་གི་མགྲིན་ཚབ་ལུ་ད་ལྟོ་དྲི་བ་མཇུག་དེ་ར་ནཱ་ལུ་ཞུ་དགོ་ནི་སྐར་མ་གཅིག་ཕུལ་གེ་ལགས། ད་རེས་ཀྱི་སྒྲིག་གཞི་འདི་དམ་སུ་དམ་སུ་སྦེ་བཟོ་མི་འདི་ཕྱི་ལས་འབདཝ་འདྲཝ་ཅིག་འབད་བ་ཅིན་ང་བཅས་ར་མི་སེར་ལུ་གདམ་ཁ་མང་སུ་ཅིག་ཕུལ་དགོ་ཟེར། ལྕོགས་གྲུབ་ཡོད་མི་ཚུ་གདོང་ཁར་ཐོན་དགོ་ཟེར། གདམ་ཁ་མང་སུ་ཅིག་ཕུལ་ཞིན་ན་སྦེ་སྲིད་ཚོགས་ནང་ལུ་གྲལ་གཏོགས་འབད་མི་འདི་མངམ་ཡོད་པ་ཅིན་མི་སེར་གྱིས་གདམ་ཁ་མང་སུ་རྐྱབ་དགོ་ཟེར་བའི་གི་ལོ་རྒྱུས་ཅིག་གསུངས། ལོག་ཡར་ཆུང་ལས་འབད་བ་ཅིན་སྒྲིག་གཞི་ཨ་ནི་དམ་སུ་དམ་སུ་འགྱོ་བའི་སྒང་ལས་གདམ་ཁ་ཡང་ཉུང་སུ་ཉུང་སུ་འགྱོ་ནི་ཅིག། ཏེ་ནངས་པ་གནངས་ཚེ་དོ་རུང་ཡར་མཐའ་གཅིག་གི་ཡི་གུ་འདི་ཚུ་ཕུལ་བའི་སྒང་ལས་ཏེ་དེ་ནང་ལུ་ཏེ་བཏུབ་མ་བཏུབ་ཀྱི་ལོ་རྒྱུས་རེ་ཐོན་སོང་པ་ཅིན་སྲིད་དོན་ཚོགས་པ་ལ་ལུ་ཅིག་ཏེ་གདམ་ཁ་གི་གྲངས་སུ་མེན་པར་ཞིན་ན་རྒྱབ་བཤུད་མི་ཙང་ཚུད་ནི་གི་ཉེན་ཁ་འདུག་པ། དེའི་ཚ་གྱང་ཅིག་ག་དེ་ཅིག་འདུག། མ་པ་འདི་ད་ནཱ་ད་རུང་གཞན་མི་གིས་ཞུ་དོ་བཟུམ་སྦེ་ལགས། ད་དཀའ་ངལ་འདི་ག་ལུ་ཡང་འབྱུང་སྲིད་ཟེར་ཞུ་ནི་ལགས། དེ་གིས་ད་ཚོགས་པ་ག་ར་ལུ་དེ་བཟུམ་གྱི་དཀའ་ངལ་འདི་ཐོན་འོང་ཟེར་ཞུ་ནི་ལགས། ཏེ་རྫོང་ཁག་ལ་ལུ་དཔྱེ་སྦེ་ཞུ་བ་ཅིན་མགར་ས་ལས་ཕར་ད་ཨ་ནི་བཟུམ་མི་ཚུ་ཐོབ་པ་ལུ་ལཱ་བཏང་འོང་ཟེར་ཞུ་ནི། ད་ཉམས་མྱོང་འཚོལ་དགོ་པས། དེ་ལས་དེ་རུ་ཤེས་ཡོན་ཡོད་མི་འཚོལ་དགོ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ལུ་ཨ་ཙི་ཅིག་དཀའ་ངལ་འདི་ཏེ་ད་ཐོན་ནི་མས། འདི་ད་སྒྲིག་གཞི་འདི་ཡར་ནཱ་ལས་ཡར་ལས་བཀའ་གནངམ་ད་ལུ་ལགས་བཙག་འཐུ་ལྷན་ཚོགས་ཁ་ཐུག་ལས་ཏེ་ཧིང་སངས་ས་སྦེ་ཏེ་ག་ཅི་ནཱ་ཏེ་ཁྱད་ཆོས་དགོ་པས་ན་ཏེ་ཚུ་ཧིང་སངས་ས་དགོ་པས་ཟེར་ཞུ་ནི། ད་ཨ་ནི་གུ་འཕྲོ་མཐུད་དེ་གི་སྦེ་དོ་རུང་ནཱ་མར་དོན་ཚན་ལེ་ཤ་ཡོད་ལགས། ང་བཅས་ར་ཀུན་སྤྱོད་རྣམ་གཞག་གི་སྐོར་ལས་འདུག། དེ་ལས་མ་དངུལ་གསལ་སྟོན་འབད་དགོ་པའི་སྐོར་ལས་འདུག། དོན་ཚན་ལེ་ཤ་ཅིག་ཡོད། ད་ཨ་ནི་གུ་ལུ་གཞི་བཞག་ཞིན་ན་སྦེ་ད་མ་ང་བཅས་ཀྱིས་གྲོས་བསྡུར་འབད་ནི་ད་ལྟོ་ད་མང་ཤོས་ཅིག་ང་བཅས་ལོ་ཚིགས་གུ་བཞག་དགོ་མི་འདི་མི་སེར་མང་ཤོས་ཅིག་གི་ཐུགས་ཁ་ལུ་རྣམ་རྟོག་ཟ་དགོ་མི་དང་དོན་ཚན་ཁྱབ་ཆེ་ཤོས་ཅིག་ཨ་ནི་ཡར་སོང་འདུག་པ་ལགས། ད་ཨ་ནི་འབད་ནི་འདི་གིས་དེ་གུ་ལུ་ང་བཅས་ཀྱིས་དོན་ཚན་མངམ་བཏོན་ཞིན་ན་སྦེ་གསལ་སོང་ཡི། ད་མ་འཕྲོ་མཐུད་དེ་སྦེ་ད་མ་གསལ་ནི་གོ་སྐབས་ཕུལ་གེ། ད་ལྟོ་བྱོན་གནང་མི་ལུ་བཀའ་དྲིན་ཆེ། ད་མ་ཡང་བཞུགས་གནང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གསན་གནང་མི་ལུ་བཀའ་དྲིན་ཆེ་ལགས། ཨའི་སྨོ། ལོ་དག་པ་ཅིག་གི་ཧེ་མ་ངེའི་ཆ་རོགས་ཅིག་གི་ཨ་ལུ་ཡང་གྱོངས་སོ་ཡི། མོ་གི་རྨགཔ་གིས་ཐིམ་ཕུག་ཚུན་ཚོད་བསྐྱལ་རུང་ཕྱི་ར་ཕྱི་སོ་ནུག། ང་བཅས་གཡུས་ཁ་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཨ་ལུ་སྐྱེཝ་ད་ལུ་ཁོང་ར་ཤིཝ་མ་ཚད་ཡང་ཅིན་ཁོང་ར་གི་ཨ་ལུ་ར་ཤི་བའི་ལོ་རྒྱུས་འདུག། ད་ང་གནམ་མེད་ས་མེད་གཡུས་མཐའ་ཟུར་ཅིག་ནང་སྡོད་མི་ཨིན། ང་བཅས་གཡུས་ཁ་ལུ་མི་ཚུ་ཤུགས་སྦེ་ར་ན་བ་ཅིན་སྣུམ་འཁོར་ལམ་གྱི་རྩ་བ་ཚུན་ཚོད་འབག་ཞིནམ་ལས་སྨན་ཁང་ནང་བསྐྱལ་དགོ། ཟླཝ་བཞི་གི་རྒྱབ་ལས་ངེའི་ཨ་ལུ་འདི་སྐྱེ་ནི་སྦེ་ཨིན་ས་གིན་ང་བཅས་ནཱ་ལུ་སྨན་ཁང་སྦོམ་མེད། སྨན་ཁང་སྦོམ་འདི་ཐག་རིང་ས་ཨིན། འདི་ནང་འགྱོ་དགོ་པ་ཅིན་ཟད་འགྲོ་གི་སྟབས་མ་བདེཝ་ཐོན་ནི་མས། ད་ཨ་ལུ་འདི་ག་དེ་སྦེ་སྐྱེ་ཚུགས་ག་ཟེར་ཚ་གྱང་ལངམ་མས། ང་གིས་ཨ་རྟག་ར་ངེའི་ཨ་ལུ་འདི་ལེགས་ཤོམ་སྦེ་འོང་བཅུག་ཟེར་སྨོན་ལམ་བཏབ་དོ། ད་ལྟོ་ང་བཅས་འབྲུག་རྒྱལ་ཁབ་ནང་མོ་ནད་མཁས་མཆོག་ད་15་ལས་ལྷགཔ་མེད་ནི་འདི་གིས་ལགས། ད་དཀའ་ངལ་འདི་ད་ལྟོ་རོགས་ཨ་ལུ་ཆ་མི་ཨའི་འདི་ཚུ་གཡུས་ཁ་ལས་ཕར་ཨིན་ནི་འདི་གིས་སྨན་ཁང་སྦོམ་ནང་ལྷོད་མ་ཚུགས། ཏེ་གནམ་མེད་ས་མེད་སྟབས་མ་བདེཝ་སྦོམ་ཨིན་ནི་འདི་གིས་ ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ད་ཨ་ལུ་ཉིནམ་20གི་ནང་ན་ཤི་མི་མངམ་ར་ཟླཝ་མ་ཚངམ་སྦེ་སྐྱེས། དེ་ལས་ལམ་ཁ་ལས་ཕར་སྟབས་མ་བདེཝ་ཐོན་ཤི་མི་ལེ་ཤ་ཡོད་ལགས། ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ད་ལྟོ་མེ་ཊར་ནཱལ་མོར་ཊེ་ལི་ཊི་ཟེར་ཨའི་འདི་ཚུ་ཤི་ནི་གི་ཉེན་ཁ་འདི་ད་1000ནང་ཡོད་པ་ཅིན་ད་89དེམ་ཅིག་ཤི་སྟེ་ཡོད་ལགས། ད་མཐའ་ཟུར་ནང་ཡོད་མི་གི་ཨའི་དང་ཨ་ལུ་འདི་ཚུ་ནཱ་འོང་མ་ཚུགསཔ་ད་ར་ང་བཅས་ཀྱིས་འདི་ཨ་ནི་འཕྲུལ་ཆས་ད་ལྟོ་ICTGགིས་གནམ་མེད་ས་མེད་ཕན་ཐོགས་ཟེར་མནོ་སྟེ་ཡོད་ལགས། ག་སྨོ། ཝ་བསོད་ནམས་མས་ཏེ། ཤོག་ཤོག་ནཱ་ཤོག། ནཱ་ར་ཡོད་ག་ཝའེ། ཡོད་ཝ་ནཱ་ར་ཡོད། ཏེ་ཁྱོད་ག་དེ་སྦེ། པ། ཁྱོད་ཕོ་རྒྱས་ཅིག་ལུ་ཁྱིམ་འདི་ག་ནི་བ་སྦོམ་ཅིག་འདུག་མས་ཝའེ། ང་ཡང་ཁྱོད་དང་གཅིག་ཁར་སྡོད་དགོ་ནི་དྲན་མེན་ན། ཁང་མིག་སྟོངམ་ཅིག་ཡང་འདུག་སྟེ། ཝའེ་ཏེ་འདི་ག་ཅི་སྨོ། ཁྱོད་ཀྱིས་ནཱ་ཆུ་གི་དཀའ་ངལ་ཅིག་ཡོདཔ་ཨིན་ན། མེན་ཨ། འདི་འདི་ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཨིན། ཆུ་ཚན་མ་བཏང་པར་བསགས་བཞག་བཞག་པའི་ཆུ་ཡ། སོ་འཁྲུ་རྐྱབ་པའི་སྐབས་ཆུ་ག་མནོ་སྦེ་བཏང་མ་བཞག་པར་ཆུ་ག་དེམ་ཅིག་བསགས་སོང་པས་ག་ལྟ་བལྟཝ་ཨིན། ཏེ་སོ་འཁྲུ་རྐྱབ་པའི་སྐབས་དུས་ཡུན་སྐར་མ་2ཀྱི་ནང་འཁོད་ལི་ཊར་6རེ་བསགས་སོང་པས་ཏེ། ཏེ་ཨ་ནི་བཟུམ་སྦེ་ར་ཟླཝ་གཅིག་གི་ནང་འཁོད་ལུ་ལི་ཊར་200རེ་བསགས་སོང་པས། ཏེ་ཨ་ནི་འདི་ཟླཝ་གཅིག་གི་ཨིན། པ། དེ་ང་ཡང་སོ་འཁྲུ་མ་རྐྱབ་པར་ཆུ་བསགས་སྡོད་དགོ་ནི་མས། ཟླཝ་གཅིག་ནང་འདི་ཆུ་བ་མངམ་ང་ཡང་བསགས་སོང་དོ་འོང་། ཁྱོད་ཀྱི་ཁྱིམ་ནང་ལུ་ཡོད་པའི་ཆུ་འདི་གཟུགས་ཁམས་གཙང་སྦྲ་དང་ལྡན་སྦེ་བཞག་ནི་གི་དོན་ལུ་མ་གཏོགས་ག་མནོ་གུ་མནོ་སྦེ་འཕྲོ་བརླག་བཏང་ནི་གི་དོན་ལུ་མེན། ཏེ། སྐུ་གཟུགས་བཟང་པོ། ཐིམ་ཕུག་འབྲུག་གི་རྒྱང་བསྒྲགས་ཆོས་ཁང་ནང་ལས་རིག་འཛིན་གྱིས་གནས་ཚུལ་རྒྱས་ཤིང་རྒྱསཔ་སྦེ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། གྲོང་གསེབ་ས་གནས་ནང་ལུ་སྡོད་མི་ཨམ་སྲུ་བུ་ཆེམ་ཚུ་གིས་གཞུང་འབྲེལ་ནང་སྦེ་མོ་ནད་ཁྱད་ཆོས་ཀྱི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་ཐོབ་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲོང་གསེབ་ཀྱི་མི་སྡེ་ལུ་མི་མང་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་ཨིན་མས། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་རྙིངམ་སོར་ནི་ནང་ལུ་ཏེ་ལོ་ལོ་སྦེ་ར་འགོར་དོ་ཡོདཔ་ལས་མི་ཚུ་གིས་སླབ་མི་ནང་ལུ་གཞུང་གི་ཁ་ཐུག་ལས་རྒྱབ་སྐྱོར་ལངམ་སྦེ་མེད་པས་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཁབ་ཀྱི་ས་གནས་ཁག་ཁག་གི་སྐུ་ཚུ་ནང་ལས་ཕར་གསོ་བའི་ཞབས་ཏོག་ཚུ་དེ་ཅིག་ར་ལེགས་ཤོམ་སྦེ་མེད་པའི་ཁར་ཏེ་དེ་གི་ནང་ལས་ཡང་སྐྱེ་རྒྱུན་དང་འབྲེལ་བའི་གི་ཞབས་ཏོག་ཚུ་ཨ་ཙི་སྐྱོ་སུ་སྦེ་ར་ཡོདཔ་ཨིན། ཏེ་ཨིན་རུང་གསོ་བའི་ལྷན་ཁག་གིས་ཨམ་སྲུ་བུ་ཆེམ་ཚུ་ལུ་མོ་ནད་ཁྱད་ཆོས་ཀྱི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་བྱིན་ནི་གི་དམིགས་གཏད་བསྐྱེད་མི་དང་བསྟུན་ཏེ་ཞབས་ཏོག་འདི་ཚུ་ཡར་དྲག་འགྱོ་བའི་རེ་བ་འདུག། ཏེ་ལས་རིམ་འདི་དང་འབྲེལ་མགར་ས་གི་རྫོང་ཁག་སྨན་ཁང་གིས་རྫོང་ཁག་འདི་ནང་གི་ཨམ་སྲུ་བུ་ཆེམ་ཚུ་ལུ་གཞུང་འབྲེལ་ནང་སྦེ་གསོ་བའི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། མགར་ས་སྨན་ཁང་གིས་གསོ་བའི་ཁྱད་ཆོས་ཚུ་ལུ་ICTGགི་འཕྲུལ་ཆས་གཡོག་བཀོལ་ནི་གི་སྦྱོང་བརྡར་འབད་བའི་ཤུལ་ཁ་ཙ་ཁ་ཉིནམ་ཅིག་ཁ་ལས་ཨམ་སྲུ་བུ་ཆེམ་ཚུ་ལུ་ICTGགི་ཞབས་ཏོག་ཚུ་བྱིན་ནི་འགོ་བཙུགས་ནུག། འཕྲུལ་ཆས་དེ་གིས་ཨམ་སྲུ་བུ་ཆེམ་དེ་དང་མོ་གི་ཕོཝ་ནང་ཡོད་མི་ཨ་ལུ་གི་གནས་སྟངས་ཚུ་བརྟག་ཞིབ་འབད་ཞིནམ་ལས་དེ་གི་སྙན་ཞུ་ཚུ་ཡོངས་འབྲེལ་ནང་སྦེ་རྒྱལ་ཡོངས་གཙོ་བསྟེན་སྨན་ཁང་དང་ལུང་ཕྱོགས་སྨན་ཁང་ཚུ་ནང་ཡོད་མི་མོ་ནད་ཁྱད་ཆོས་ཚུ་འབད་སར་བཏངམ་ཨིན་མས། ཏེ་དེ་ལས་མོ་ནད་ཁྱད་ཆོས་ཚུ་གིས་སྙན་ཞུ་ཚུ་བལྟ་ཞིནམ་ལས་སྨན་བཅོས་འབད་དགོཔ་དང་མ་དགོཔ་ཚུ་ལན་གསལ་སླབ་ཨིན་མས། ལོ་32ལང་མི་ཚེ་དབང་པདྨ་རྟགས་མ་འདི་བུ་ཆེམ་ཨིནམ་ད་ད་རིས་དེ་བཟུམ་མའི་ཞབས་ཏོག་ལྷོད་དེ་ཡོད་མི་ལུ་དགའ་ཚོར་སྐྱེས་ཏེ་འདུག། Every womanलाई डर हुन्छ कि नर्मल पाउँछ पाउँछ। ཨམ་སྲུ་ག་ར་ལུ་ཁོང་རའི་ཕོཝ་ནང་ཡོད་མི་ཨ་ལུ་གི་གནས་སྟངས་ཀྱི་སྐོར་ལས་ཚ་གྱང་ཡོད། དེ་བཟུམ་མའི་ཞབས་ཏོག་ཡོད་ཟེར་གོ་བའི་ཤུལ་བློ་བདེ་བའི་ཁར་སེམས་ཡང་དགའ་ཡི། ད་ལས་ཕར་ཞབས་ཏོག་གི་དོན་ལུ་སྨན་ཁང་སྦོམ་ཚུ་ནང་འགྱོ་མི་དགོ་ནི་ཨིན་མས། हामी अहिले ठुलो ठुलो हस्पिटल जानु पर्दैन। ICTGགི་འཕྲུལ་ཆས་ཐོབ་མི་གསོ་བའི་ལྟེ་བ་54གི་གྲས་ལས་གཅིག་མགར་ས་སྨན་ཁང་ཨིན་མས། ཏེ་གསོ་བའི་ལྟེ་བ་ཚུ་ཡང་ཨ་ལུ་སྐྱེ་མི་གི་གྱངས་ཁ་དང་སའི་ཆ་ཚུལ་ག་ཀ་གི་གུ་ནང་འབད་མི་ཚུ་གུ་གཞི་བཞག་སྟེ་འཐུ་ཡོདཔ་ཨིན་མས། དེ་བཟུམ་མའི་གསོ་བའི་ཐབས་ཤེས་ཚུ་ཡང་རྒྱལ་ཁབ་ཀྱི་ས་གནས་ག་ཀ་གི་གུ་ག་ཏེ་ལུ་ཨིན་རུང་ཁྱད་རིག་ཅན་གྱི་ཨའི་དང་ཨ་ལུའི་གསོ་བའི་ཞབས་ཏོག་བྱིན་ནི་ལུ་གཙོ་རིམ་བཟུང་མི་དང་འབྲེལ་ཏེ་ཨིན་མས། ཨ་ནི་འདི་ཚུ་འདི་མང་ཤོས་ང་བཅས་ཀྱི་BHU ནང་ལས་ཕར་བསྐྱལ་འོང་ལགས། ས་མཐའ་ཟུར་གྱི་BHU ནང་ལུ་ལགས། ད་ནཱ་འབད་བ་ཅིན་ལ་ཡ་ལུ་ན་ན་ཨ་ནཱ་ལས་ཕར་ལགས། ད་ལུ་ན་ན་ལུ་དཔེར་ན་ཨམ་སྲུ་ཅིག་ཡོད་པ་ཅིན་ཨ་ནི་ཕོཝ་ནང་པགས་བལྟ་སྦེ་དེ་འཕྲོ་ལས་ར་མར་ཐིམ་ཕུག་གི་ཌོག་ཊར་འདི་གིས་ཤེས་པ་ལགས། ཨ་ལུ་འདི་དང་ཨམ་སྲུ་འདི་ག་དེ་སྦེ་ཡོདཔ་ཨིན་ན་ལགས། ཨ་ནི་འབདཝ་ད་ལུ་ཏེ་རྩ་བ་ར་ང་བཅས་ཀྱི་དམིགས་ཡུལ་འདི་ར་ཨ་ཙི་ཐག་རིང་ས་ཞབས་ཏོག་མ་ཐོབ་ས་ལུ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན། རྒྱལ་ཁབ་ནང་འཁོད་ལུ་ICTG་གི་ཞབས་ཏོག་ཚུ་གི་སྐོར་ལས་གོ་བརྡ་སྤེལ་ཐབས་ལུ་གསོ་བའི་ལྷན་ཁག་གིས་ཁ་ཙ་མགར་ས་ལས་སྦེ་གོ་བ་བརྡ་སྤྲོད་ཀྱི་ལས་རིམ་ཡང་འགོ་བཙུགས་ཡོདཔ་ཨིན། ད་རིས་ང་བཅས་ཀྱི་གསོ་བའི་ལྷན་ཁག་གི་ཧོངས་ལས་ཨ་ནི་འབད་དོ་སྨོ་ལགས། གོ་བ་བརྡ་སྤྲོད་ཕུལ་དོ་བ་ལགས་མི་སེར་ལུ། ཨ་ནི་བཟུམ་འཕྲུལ་ཆས་འདི་ག་དེ་སྦེ་ཨིན་ན་ག་ཅི་ཕན་པ་ག་དེ་སྦེ་ཡོདཔ་ཨིན་ན་སྨོ་ལགས། དེ་དང་འདྲཝ་སྦེ་དེ་ཅིག་སྦེ་མི་སེར་འདི་ཚུ་གིས་ཨ་ནི་བཟུམ་གོ་བ་ཅིན་གསོ་བའི་ལྷན་ཁག་ལས་ཕར་སྨན་ཁང་ནང་ལུ་འགྱོཝ་ད་ཝའི་འཕྲུལ་ཆས་ཨ་ནི་བཟུམ་ཅིག་ཡོད་མེན་ན་ཁྱེད་ནཱ་ཡོད་ག་ངེའི་ཚར་གཅིག་ཅེཀ་རྐྱབ་གནང་ཟེར་ལགས། གསོ་བའི་ལྷན་ཁག་གིས་དུས་ཅི་གི་ལོ་མཇུག་བསྡུ་བའི་སྒང་ལས་ICTG་གི་འཕྲུལ་ཆས་ཐེབས་30་བཀྲམ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ལྷན་ཁག་གིས་ICTG་གི་ཞབས་ཏོག་ཚུ་ཡང་འབྲུག་ལུ་ཡོད་པའི་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་ཇ་པཱན་རྒྱལ་སྤྱིའི་མཉམ་འབྲེལ་ཚོགས་པའི་ཡིག་ཚང་ཚུ་དང་ཆ་མཉམ་འབྲེལ་འབད་དེ་བཙུགསཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གི་སྙན་ཞུ་འདི་བསོད་ནམས་བཀྲ་ཤིས་ཀྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་འབུ་ཉེན་མེད་པའི་ནད་གཞི་ཚུ་གི་གསོ་བའི་ལམ་ལུགས་ལུ་ཐོ་ཕོག་སྟེ་ར་ཡོདཔ་ལས་ཏེ་དེ་ཡང་རྒྱལ་ཁབ་ནང་ལུ་ཤི་རྐྱེན་བྱུང་མི་གི་ཡོངས་བསྡོམས་ལས་བརྒྱ་ཆ་50་ལྷགཔ་ཅིག་ནད་གཞི་དེ་ཚུ་ལས་བརྟེན་ཏེ་ཐོན་དོ་ཡོདཔ་ཨིན་མས། ཏེ་དེ་ཡང་གཙོ་བོ་ར་དམིགས་བསལ་གྱིས་ར་ཏེ་ས་གནས་ཟུར་ཁ་ལས་ཕར་སྡོད་མི་ཚུ་གིས་བཞེས་སྒོ་བཟའ་ཐངས་དང་འཕྲོད་བསྟེན་གྱི་སྐོར་ལས་ལེགས་ཤོམ་སྦེ་ཧ་མ་གོ་ནི་དེ་གིས་ཐོན་དོ་ཡོདཔ་ཨིན་མས། ཏེ་དེ་འབདཝ་ལས་ད་ལས་ཕར་གསོ་བའི་ལྷན་ཁག་གིས་གྲོང་གསེབ་ཀྱི་མི་སྡེ་ཚུ་ལུ་མི་མང་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་དང་གོ་བརྡ་སྤེལ་ནི་ནང་ལུ་ཏེ་ས་གནས་གཞུང་གི་འགོ་ཁྲིདཔ་ཚུ་གྲལ་ཁར་གཏོགས་བཅུག་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་ད་རིས་འགོ་དང་པ་ལོ་ལྟར་བཞིན་དུ་མི་སྡེ་ནང་འབུ་ཉེན་མེད་པའི་ནད་གཞི་བཀག་ཐབས་ཀྱི་སྐོར་ལས་གོ་བརྡ་སྤེལ་ནི་ཨིན་མས། དེ་ཡང་རྫོང་ཁག་ཚོགས་འདུའི་ཁྲི་འཛིན་གྱིས་རྒཔོ་དང་གཞན་མི་ས་གནས་གཞུང་གི་འགོ་ཁྲིདཔ་ཚུ་དང་མཉམ་འབྲེལ་འབད་དེ་ཀེན་སར་དང་ཁྲག་ཤུགས་དེ་ལས་གུ་རམ་གྱི་ནད་གཞི་དང་མཁྲིས་པའི་ནད་གཞི་ཚུ་གི་སྐོར་ལས་གོ་བརྡ་སྤེལ་ནི་ཨིན་མས། དེ་བཟུམ་སྦེ་རྒེད་འོག་གི་ཁ་ཐུག་ལས་ལས་རིམ་དེ་གི་དོན་ལུ་མ་དངུལ་ལོགས་སུ་སྦེ་ར་བགོ་བཀྲམ་འབད་ནི་ཨིན་མས། ཏེ་གནད་དོན་དེ་ཡང་ཐིམ་ཕུག་ལུ་སྦེ་འགོ་འདྲེན་འཐབ་མི་ཞལ་འཛོམས་ནང་ཁྲི་འཛིན་ཚུ་གིས་ཁས་ལེན་འབད་དེ་ཡོདཔ་ད་ཞལ་འཛོམས་དེ་ཁ་ཙ་མཇུག་བསྡུ་ནུག། གསོ་བའི་ལྷན་ཁག་གི་ལས་རིམ་དེ་ལས་བརྟེན་མི་ཚུ་ལུ་ནད་གཞི་ཚུ་གི་སྐོར་ལས་ཤེས་ནི་དང་བརྟག་དཔྱད་ཚུ་འབད་ནི་ནང་སེམས་ཤུགས་བྱིན་ཚུགས་པའི་རེ་བ་འདུག། རྒེད་འོག་གི་རྒཔོ་འགོ་ཁྲིདཔ་དམངས་མི་དང་བདག་སྐྱོང་འགོ་དཔོན་སྤྱི་འོག་ཚོགས་པ་དང་དེ་ལས་གཡུས་སྒོ་གི་གོ་ཤེས་ཉན་ཤེས་དེ་ཚུ་དང་གཅིག་ཁར་ལུ་ཏེ་དེ་སྦེ་འཛོམས་འདུ་ཅིག་ཏེ་ཚོགས་ཞིནམ་ལས་ཏེ་དེ་ནང་ལུ་ཏེ་མ་དངུལ་བཞག་དགོ་པའི་གི་ལོ་རྒྱུས་དང་མ་འོངས་པ་ལུ་དེ་མིག་གིས་མ་མཐོང་མི་གི་དཀའ་ངལ་དང་གདོང་ལེན་དེ་ཚུ་སེལ་ཚུགས་ནི་གི་དོན་ལས་ཏེ་དེ་ནང་ལུ་ཐབས་ཤེས་དང་འཆར་གཞི་དེ་ཚུ་བརྩམ་དགོ་པའི་གི་གྲོས་བསྟུན་དེ་ཚུ་དེ་སྦེ་ཕུལ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ད་རུང་ས་གནས་གཞུང་གི་འགོ་ཁྲིདཔ་ཚུ་གིས་ལས་རིམ་དེ་གི་ཆ་ཤས་ཅིག་སྦེ་མི་སྡེའི་དཀའ་ངལ་ཚུ་གི་སྐོར་ལས་ཡང་གོ་བརྡ་སྤེལ་ནི་ཨིན་མས། ད་དང་ཕུ་འབད་བ་ཅིན་ང་བཅས་ཏེ་དེ་བཟུམ་མའི་གི་ང་བཅས་ར་གི་གསོ་བའི་མཐུན་རྐྱེན་དེ་ཚུ་ཁྱབ་མ་ཚུགས་འབད་ནི་དེ་གིས་དཀའ་ངལ་ཐོན་ནུག་པ་ལགས། ད་ནཱ་ལས་ཕར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་ལགས། ཏེ་གསོ་བའི་གི་ཁ་ཐུག་ལས་ལས་རིམ་དེ་ཚུ་མ་བཏུབ་བཏུབ་ཙམ་འབད་ནི་དེ་གིས་ང་བཅས་ཆང་ལས་བཏོནམ་ད་ལུ་མི་ཚུ་ལུ་ཏེ་དེ་གི་སྟབས་བདེཝ་མ་བདེཝ་ཏེ་ག་དེ་སྦེ་ཐོན་དོ་མེན་ན་དེ་ཚུ་གི་ང་བཅས་གོ་བ་སྤྲོད་དེ་གིས་སྦེ་ཏེ་ཆང་ལས་བཏོན་མི་མར་ཕབ་འབད་ནི། ཏེ་དེ་བཟུམ་ང་བཅས་ཀྱི་ཨ་ལུ་དང་ཨའི་ཨ་ལུ་སྐྱེ་ནི་ཡོད་མི་དེ་ཚུ་ཡང་ཏེ་དེ་ཚུ་གི་ང་བཅས་ར་གི་སྨན་ཁང་ནང་འགྱོ་དགོཔ་དེ་གལ་ཆེ་བའི་གི་སྐོར་ལས་ཏེ་གསོ་བའི་གི་ཁ་ཐུག་ལས་བསླབ་བྱ་ཡོད་མི་དེ་ཚུ་ང་བཅས་ཀྱིས་གོ་བ་སྤྲོད་ནི། ཁག་ཆེ་ཤོས་ར་གོ་བ་བརྡ་སྤྲོད་སྤྲོད་པ་ཅིན་ཏེ་དེ་གིས་མར་ཕབ་འབད་མ་ཚུགསཔ་ཅིག་མིན་ནུག་པ། ད་ཨ་ནི་གོ་བ་དེ་ཚུ་ལེགས་ཤོམ་སྦེ་སྤྲོད་སྦེ་འབད་དེ་འབད་བ་ཅིན་ཏེ་དེ་ཚུ་འབད་མ་ཚུགས་པའི་གི་ལཱ་ཅིག་ཏེ་མེན་མས་ཟེར་མནོཝ་མས་ལགས། ཏེ་སྤྱི་ལོ་2019་ལུ་འགོ་འདྲེན་འཐབ་མི་འབུ་ཉེན་མེད་པའི་ནད་གཞི་གི་བརྟག་ཞིབ་དང་འཁྲིལཝ་ད་འབུ་ཉེན་མེད་པའི་ནད་གཞི་དེ་མི་མང་གི་གསོ་བའི་ཚ་གྱང་ཅིག་སྦེ་ཐོན་ཏེ་འདུག་ཟེར་ཨིན་མས། དེ་ཡང་སྤྱི་ལོ་2022་ལོའི་གསོ་བའི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་ཧེ་མའི་ལོ་དང་ཕྱདཔ་ད་ཁྲག་ཤུགས་དང་གུ་རམ་གྱི་ནད་གཞི་ཐོབ་མི་དེ་སྟོང་ཕྲག་གསུམ་དེ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་སྒྲོན་གྱིས་སྙན་ཞུ་ཕུལཝ་ཨིན། ལགས་སོ། ད་གནད་དོན་དེ་གི་སྐོར་ལས་ཏེ་ཁ་གསལ་སྦེ་མཁྱེན་ནིའི་དོན་ལུ་ཏེ་ད་རིས་ང་བཅས་རྒྱང་བསྒྲགས་ཁང་ནང་ལུ་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་རིམ་གཙོ་འཛིན་འགོ་དཔོན་ངོ་ཚབ་བསོད་ནམས་དབང་ཕྱུག་ནཱ་བྱོན་ཏེ་ཏེ་ད་ལྟོ་དྲི་ལན་གྱི་ལས་རིམ་ཅིག་འབད་དེ་སྦེ་ཕུལ་གེ་ཟེར་ཞུ་ནི་ལགས། ལགས་སོ། ད་དང་པ་ར་ནཱ་ལུ་ད་ང་བཅས་ཀྱིས་ད་མ་གཞི་གི་ཏེ་ད་དེ་ནང་ལུ་གསོ་བའི་གི་གོ་བརྡ་སྤེལ་ནི་གི་ཏེ་ས་སོ་ཁ་ལས་ཕར་སྤེལ་ནི་གི་དོན་ལུ་ཐབས་ལམ་ལེ་ཤ་ཅིག་ར་འདུག། ཏེ་ཡོད་པའི་གི་ནང་ལས་ད་ད་རེས་ཀྱི་གསོ་བའི་ལྷན་ཁག་གིས་དམིགས་བསལ་གྱིས་སྦེ་ཏེ་ད་ས་གནས་གཞུང་གི་འགོ་ཁྲིདཔ་འདི་ཚུ་ར་ག་ཅི་སྦེ་གྲལ་ཁར་གཏོགས་བཅུགཔ་ཨིན་ན་ཟེར་མི་ཅིག་ལགས། ལགས་སོ་ལགས། རྒྱང་བསྒྲགས་ཀྱིས་དེ་སྦེ་འབོ་གནང་མི་འདི་ལུ་བཀའ་དྲིན་དགའ་ཚོར་སྦེ་ཞུ་ནི་སྦེ་ལགས། དང་པ་ར་ལྷན་ཁག་གཉིས་པ་ལུ་ང་ར་གི་ཐོག་ལས་སྦེ་ད་འདི་དྲི་བ་ལེགས་ཤོམ་གནམ་མེད་ས་མེད་ལེགས་ཤོམ་ཅིག་མས་ལགས། ང་བཅས་ཀྱིས་ད་རེས་འཛམ་གླིང་མི་རློབས་མ་དངུལ་དང་དེ་ལས་ང་བཅས་ཨམ་སྲུ་ཆ་བཞག་དང་ལྕོགས་གྲུབ་ལས་སྡེ་ང་བཅས་ཁག་གསུམ་དེ་ཅིག་སྦེ་ཏེ་བློ་སླབ་སྟེ་གིས་སྦེ་ཏེ་ང་བཅས་ར་གི་ཏེ་རྫོང་ཁག་ཁྲི་འཛིན་ཟེར་རྫོང་ཁག་ཚོགས་སྡེ་གི་ཁྲི་འཛིན་འདི་ཚུ་ག་ར་ནཱ་འབོ་སྦེ་ཏེ་མི་སྡེ་ནང་ལུ་དཀའ་ངལ་ག་དེ་སྦེ་འདུག་ག། ཨ་ནི་འདི་ང་བཅས་གསོ་བ་ལྷན་ཁག་གིས་རྐྱངམ་ཅིག་འབད་ཚུགས་པ་ག། དེ་མེན་པ་ཅིན་ང་བཅས་ཀྱིས་འཛིན་སྐྱོང་གི་དོན་ལུ་སྦེ་ཏེ་འབད་ནི་དོན་ལུ་ཏེ་ང་བཅས་ཀྱི་ས་གནས་གཞུང་གིས་ཏེ་ག་དེ་སྦེ་འབད་ཚུགས་པ་ན་ཏེ་སྤྱོད་ལམ་བསྒྱུར་བཅོས་ཀྱི་ཐོག་ལུ་ག་དེ་སྦེ་འབད་ཚུགས་པ་ག་མནོ་སྟེ་འབོ་སྟེ་སྦེ་ཁོང་ལུ་ད་གོ་བ་ཁ་གསལ་སྟེར་བྱིན། ཏེ་ཁོང་གིས་སྦེ་ཏེ་ནངས་པ་གནངས་ཚེ་མི་སེར་འདི་ཚུ་ལུ་གོ་བ་ཁ་གསལ་བྱིན་པ་ཅིན་ཁོང་ར་གི་མི་སེར་ཅིག་སྦེ་ཁོང་ར་གི་ཤ་ཚ་ཧིང་ཚ་སྦེ་ཏེ་ཨ་ནི་སྦེ་ཏེ་ད་ས་གནས་གཞུང་གི་བཅའ་ཁྲིམས་དང་འཁྲིལ་བ་ཅིན་ཁོང་ལུ་དབང་ཚད་ལེ་ཤ་ཡོད། ཨ་ནི་འབདཝ་ད་ལུ་མ་དངུལ་འདི་འབོར་ཆེ་ཏོག་ཏོ་བཞག་སྟེ་གིས་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་དུས་ཡུན་རིངམོ་གི་དོན་ལུ་ ཐད་ཀར་དུ་ཞབས་ཏོག་ཞུ་མི་མི་ཚུ་གིས་འབད་དེ་འབད་རུང་ག་དེ་སྦེ་ཞུ་དགོཔ་ཨིན་ན། ང་བཅས་ཀྱིས་ད་བློ་ཚིག་འདི་ཅིག་ལེགས་ཤོམ་སླབ་སྟེ་འབད་རུང་ང་བཅས་ཀྱི་གཡུས་ཁ་གི་མི་འཇིག་རྟེན་འཚོ་བ་སོ་ནམ་ལུ་བརྟེན་ཏེ་སྡོད་མི་འཚོ་བ་སྒོ་ནོར་ལུ་བརྟེན་ཏེ་སྡོད་མི་མི་ཚུ་བློ་ཚིག་འདི་ཅིག་གིས་སྨན་བཟུམ་འགྱུར་ནི་ཏེ་ང་བཅས་ཀྱིས་ཤུགས་བཏོན་བཏོན་ས་ཡོད། དེ་འབདཝ་ད་སྔོན་མ་ལས་ཕྱདཔ་ད་འདི་ད་ལྟོ་ད་ག་ཅི་ར་འབད་དེ་འབད་རུང་བློ་སླབ་ཐངས་འདི་ཨ་ཙི་འགྱུར་སོ་ཡི། ཨིན་དེ་ར་འབད་རུང་འབད་དགོཔ་བཅའ་དགོཔ་འདི་ལེ་ཤ་ཡོད། ད་ད་རེས་ཨ་ནི་བཟུམ་གོ་སྐབས་ཐོབ། ཨ་ནི་འབདཝ་ད་ལུ་ཏེ་ག་འབྲུག་རྒྱལ་ཁབ་མི་སེར་གྱི་ཡོངས་ཏེ་ང་བཅས་ཀྱི་སྟབས་བདེ་མ་བདེ་མཁྱེན། དེ་ལས་ཏེ་ང་བཅས་ཀྱིས་ཡང་མི་སེར་གྱི་སྟབས་བདེ་མ་བདེ་མཁྱེན་དགོཔ་འདི་ཤེས་དགོཔ་འདི་ཁག་ཆེ། ཏེ་ཨ་ནི་བཟུམ་འདི་ཨ་ཙི་རེ་ཏེ་འཐུས་ཤོར་ཏེ་འགྱོ་སྟེ་ཡོད། ཏེ་ཨིན་དེ་ར་འབད་རུང་ང་བཅས་ཀྱིས་བཅའ་ཁ་བཅོ་ཁ་ཨ་ཙི་རེ་རྐྱབ་རྐྱབ་ས་ཡོད་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་གནས་ཚུལ་འཕྲོ་མཐུད་དེ་སྦེ་ཞུ་གེ། ཡུ་ཨེསི་གིས་འབྲུག་ལུ་ཕའི་ཛར་གྱི་སྨན་ཁབ་སྟོང་ཕྲག་50ལྷགཔ་ཅིག་བྱིན་ཡོདཔ་ཨིན། ཏེ་སྨན་ཁབ་ཚུ་ཡང་རྒྱ་གར་ལུ་ཡུ་ཨེསི་གི་སྐུ་ཚབ་ངོ་ཚབ་ཀྱིས་ད་གཟའ་དྲུག་པ་གསོ་བའི་ལྷན་ཁག་ལུ་རྩིས་སྤྲོད་ཡོདཔ་ད་ཏེ་སྐུ་ཚབ་ངོ་ཚབ་འདི་ད་རེས་རྒྱལ་ཁབ་ནང་ལུ་བྱོན་ཡོདཔ་ཨིན་མས། ཏེ་ཡུ་ཨེསི་གིས་འབྲུག་ལུ་ཀོ་བིཌ་ཀྱི་སྨན་ཁབ་དོ་ཆེ་ལྔ་བྱིན་ཡོདཔ་ད་ཏེ་དོ་ཆེ་འགོ་དང་པ་ར་སྤྱི་ལོ་2021སྤྱི་ཟླ་ལྔ་པའི་ནང་ལུ་ལྷོད་དེ་ཡོདཔ་ཨིན། ཏེ་དོ་ཆེ་བཞི་པ་འདི་ཨ་ལུའི་ཕའི་ཛར་གྱི་སྨན་ཁབ་འབདཝ་ལས་ཏེ་ད་རེས་སྨན་ཁབ་ཚུ་ཡང་སྐྱེས་ལོ་5ལས་11ཚུན་འབད་མི་ཨ་ལུ་ཚུ་ལུ་སྨན་ཁབ་ཁག་འགོ་དང་པ་སྦེ་རྐྱབ་ནིའི་དོན་ལས་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ད་རུང་ཡུ་ཨེསི་གཞུང་གིས་འབྲུག་ལུ་དུས་ཅི་སྤྱི་ཟླ་12པའི་ནང་ལུ་ཨ་ལུའི་ཕའི་ཛར་གྱི་སྨན་ཁབ་130,000མ་ལངམ་ཅིག་བྱིན་ནི་སྦེ་ཁས་ལེན་འབད་དེ་འདུག། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་རྙིངམ་ཚུ་སོར་ནི་གི་ནང་ལུ་ཏེ་གཞུང་གི་ཁ་ཐུག་ལས་ཐབས་ལམ་ཚུ་མི་སྟོན་དོ་ཡོདཔ་ལས་མི་ཚུ་གིས་སླབ་མིའི་ནང་ཁྲོམ་སྡེ་ལུ་རྒྱབ་སྐྱོར་ལངམ་སྦེ་མི་འབད་བས་ཟེར་ཨིན་མས། ཏེ་དེ་ཡང་ཁྲོམ་སྡེ་དེ་གི་དོན་ལུ་ད་རེས་འགྲུལ་འཁོར་བཞི་ཡོད་མི་ཆ་མཉམ་ར་རྙིངམ་ཐལ་ཏེ་ཡོདཔ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། ཏེ་ཕུན་ཚོགས་གླིང་ཁྲོམ་སྡེ་གིས་ཁྲོམ་སྡེ་འགྲུལ་འཁོར་ཚུ་སོར་དགོ་པའི་གི་སྐོར་ལས་འབྲུག་འགྲེམས་དང་གཞུང་ལུ་ཡིག་ཐོག་ལུ་ཞུ་བ་ལོ་གཅིག་ར་ཕུལ་ཡོདཔ་ཨིན་རུང་ལན་གསལ་ཅིག་ཐོབ་མ་ཚུགས་པར་འདུག། ཕུན་ཚོགས་གླིང་ཁྲོམ་སྡེའི་འགྲུལ་འཁོར་བཞི་ཆ་རའི་ནང་མདོས་ཁྲི་དང་སྒོ་ཅུང་དེ་ལས་ལགཔ་བཤལ་ས་ཚུ་བཅག་སྟེ་ཡོདཔ་སྦེ་མཐོངམ་མས། ཏེ་ཁྲོམ་སྡེ་དེ་གིས་ཨ་ནི་འགྲུལ་འཁོར་རྙིངམ་ཚུ་ཡང་སྤྱི་ལོ་2008ལུ་ཐོབ་ནུག། ཆརཔ་རྐྱབ་པའི་སྐབས་ལུ་འགྲུལ་འཁོར་ཚུ་ནང་ཆརཔ་ཡང་འཛག་དོ་ཡོདཔ་ལས་འགྲུལ་པ་ཚུ་ལུ་སྟབས་མ་བདེཝ་ཐོན་ཏེ་ཡོདཔ་མ་ཚད་ཕྱི་ཁ་ལས་འོང་མི་ཚུ་གིས་ཡང་ལྟ་ཧོང་མ་བདེ་ཁག་ཁ་སྦེ་མཐོངམ་མས། ད་ད་ལྟོ་འདི་སྐྱོ་དྲགས་འདུག་ལགས། ག་ཅི་སྦེ་སླབ་ད་ད་ལྟོ་ཨ་ཙི་ཡར་རྒྱས་འབད་དགོཔ་ཅིག་འདུག་ལགས། ཏེ་གཞན་ག་ཅི་མེན་པར་ད་ང་བཅས་སིཊ་མ་ཐོབ་ད་ཡར་ལོངམ་ད་ཡར་གྱི་ཧེན་ཌལ་ཡང་མིན་འདུག་པ། ཏེ་ཡར་ཐིམ་ཕུག་ནང་འབད་བ་ཅིན་ཏེ་འཇམ་མས་པ། अब कंडीशन तो ये सबके सामने में पानी चू रहा है, टपक रहा है चारों तरफ से। ཆརཔ་རྐྱབ་པའི་སྐབས་ཕྱོགས་ག་རའི་ནང་ལས་ཆརཔ་འཛགཔ་མས། ཏེ་ཆརཔ་ཤུགས་སྦེ་རྐྱབ་པ་ཅིན་འགྲུལ་པ་ག་ར་འཇམ་ཏོང་ཏོ་སྦེ་འབག་ནི་མས། ཏེ་འགྲུལ་འཁོར་གྱི་གནས་སྟངས་འདི་ལེགས་ཤོམ་བཟོ་དགོཔ་འདུག། जो है, बस का कंडीशन अच्छा होना चाहिए। ད་བཱས་རྙིངམ་ཐོན་འདི་གིས་ཨ་ལུ་འདི་ཚུ་དང་གཅིག་ཁར་འགྲོ་བ་ཡར་དང་མར་འགྱོཝ་ད་ཨ་ཙི་སྟབས་མི་བདེ་བས་ལགས་ཟེར། ཆརཔ་རྐྱབ་ད་དོ་རུང་ཆརཔ་ག་ར་ནང་ན་ཟེར་ཁྲིད་ཁབ་འདི་ཨ་ལུ་འདི་ཚུ་ཉིན་རེ་སྐབས་སྦེ་འགྱོ་དགོ་པས་ལགས་ག་རི་ནང་ན་ར། ཨ་ནི་འབདཝ་ད་ག་རི་གསརཔ་ཅིག་འདི་ཡར་ལས་གནང་དགོ་པས་ལགས་ཟེར། ནཱ་ཕུན་ཚོགས་གླིང་གི་མི་འདི་ཨ་ཙི་ང་བཅས་མི་བཟུམ་སྦེ་མིན་ནུག་ལགས་ཕྲང་སླབ་པ་ཅིན་ལགས། ཅིག་འདི་ཨ་ནི་སྦེ་ལགས། ཏེ་ག་ཅི་ཟེར་བ་ཅིན་སྨོ་ལགས་ད་ཡར་རོགས་ཁྲོམ་གྱི་སྦུག་ན་འདི་སྨོ་ཤིག་ནཱ་མ་པ་ནཱ་ང་བཅས་ཁྲོམ་ར་བཟུམ་ཅིག་ཨིན་ཏེ་སྨོ་ལགས་ཕུན་ཚོགས་གླིང་། ད་མི་ནི་ནམ་ར་འབད་རུང་ཡར་ལས་མར་རྐྱངམ་ཅིག་ཁོང་མི་ཟེར་ཏེ་ཁ་ཙམ་ཚུད་མས་པ་ལགས། ད་མ་པ་ནཱ་གཞུང་གིས་འབད་ཚུགས་པ་ཅིན་ཏེ་ནཱ་ལས་ཕར་བཱས་ཨ་ནི་ཨ་ཙི་ནི་ཡར་ཐིམ་ཕུག་བཟུམ་སྦེ་ལེགས་ཤོམ་ཅིག་འབད་བ་ཅིན་ཏེ་ཚུགས་ཅིག་མ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ཧེ་མ་ཁྲོམ་སྡེ་འགྲུལ་འཁོར་གྱི་ཞབས་ཏོག་འདི་འབྲུག་འགྲེམས་ཀྱིས་འཛིན་སྐྱོང་འཐབ་དོ་ཡོད་རུང་ན་ཧིང་ལས་ཁྲོམ་སྡེ་གིས་འཛིན་སྐྱོང་འཐབ་ནི་འགོ་བཙུགས་ནུག། དེ་གི་ཤུལ་ལས་ཁྲོམ་སྡེ་གིས་འགྲུལ་འཁོར་ཐེབས་བཙུགས་དགོ་པའི་སྐོར་ལས་འབྲུག་འགྲེམས་དང་བརྡ་དོན་དང་བརྒྱུད་འབྲེལ་ལྷན་ཁག་ལུ་ཚར་བཞི་ཞུ་བ་འབད་ནུག། ཏེ་ཕུན་ཚོགས་གླིང་ཁྲོམ་དཔོན་གྱིས་སླབ་མིའི་ནང་ཁྲོམ་འདི་ནང་མི་མང་སྐྱེལ་འདྲེན་གྱི་ཞབས་ཏོག་འདི་མེདཔ་སྦེ་འགྱོ་ནི་བཟུམ་ཅིག་ཡོད་ཟེར་བཤད་ཅི། སང་ཕོད་ལས་འབད་བ་ཅིན་ད་མཱརཆ་4ནང་ལས་འབད་བ་ཅིན་ཨ་ནི་གི་ལའིཕ་སི་པེན་ར་མཇུག་བསྡུ་ལགས་བཱས་ཀྱི། མི་ཐོབ་ལགས། 2008འབད་བ་ཅིན་འདི་མི་ཐོབ་པ་ཏེ་ལགས། As per the RTC གི་སི་ཡུ་ཇི་དང་བསྟུན་ཏེ་འབད་བ་ཅིན་ཨེགསི་པ་ཡར་སོང་ནུག་པ་ལགས། དེ་འབདཝ་ད་2yearsགི་ལོག་ཌའུན་ནང་ཨིན་མི་འདི་གིས་ཁོང་གིས་ཨེགསི་ཊེན་ཤཱན་འདི་འབད་ནུག་པ་ལགས། ད་སང་ཕོད་ལས་འདི་མ་པ་ལས་ཁོང་མི་བྱིན་ལགས། ཨ་ནི་འབདཝ་ད་ལུ་འདི་ནཱ་པབ་ལིཀ་བཱསེ་འདི་ཚུ་འདི་མི་ཨ་ནི་མི་སེར་རྒྱབ་ཏུ་སྐྱེལ་འདྲེན་བཱས་འདི་མ་པ་ལས་མི་འོང་ནི་མས་པ་ལགས། ད་རེས་ཁྲོམ་སྡེ་འགྲུལ་འཁོར་ཚུ་གིས་ཕུན་ཚོགས་གླིང་ཁྲོམ་ལས་པ་ས་ཁ་དང་ཀར་པོ་རེ་ཊར་དེ་ལས་པེ་ཀ་ཤིང་གི་བར་ན་མི་མང་དང་སློབ་ཕྲུག་ཚུ་ཕར་ཚུར་སྐྱེལ་དོ་ཡོདཔ་ཨིན་མས། ཕུན་ཚོགས་གླིང་གི་ཁྲོམ་སྡེ་འགྲུལ་འཁོར་ཡིག་ཚང་དང་འཁྲིལཝ་ད་མི་ཚུ་ལུ་འགྲུལ་འཁོར་གྱི་ཞབས་ཏོག་འདི་བློ་གཏད་ཚུགསཔ་ཅིག་དང་སྟབས་བདེ་ཏོག་ཏོ་སྦེ་བྱིན་དགོ་པ་ཅིན་དོ་རུང་ཉུང་ཤོས་ར་འགྲུལ་འཁོར་ཐེབས་བརྒྱད་དགོ་ནི་མས་ཟེར་བཤད་ཅི། ད་རེས་ཕུན་ཚོགས་གླིང་ལུ་ཉིན་ལྟར་བཞིན་དུ་ར་འགྲུལ་འཁོར་ཚུ་ནང་འགྲོ་འགྲུལ་འཐབ་མི་སྤྱི་སྙོམས་ལུ་མི་200དེ་རེ་ཐོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་པ་སངས་རྡོ་རྗེ་གི་གནས་ཚུལ་འདི་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། ཏའེ་ཝན་ལུ་ཤུལ་མའི་ཟླཝ་གི་སྤྱི་ཚེས་13ལས་རྒྱལ་ཁབ་དེ་ནང་འོང་མི་ཚུ་ཨིན་ཅི་མིན་ཅི་ཟུར་བཞག་ནང་སྡོད་དགོ་པའི་ལམ་ལུགས་འདི་མེདཔ་སྦེ་བཟོ་ནི་ཨིན་མས། ཏེ་གནད་དོན་འདི་ཡང་ད་རེས་ཏའེ་ཝན་གྱི་གཞུང་གིས་རྒྱལ་ཁབ་དེ་ནང་ལུ་ལྟ་བཤལཔ་ཚུ་ལོག་འོང་བཅུག་ནི་གི་ལཱ་འགོ་དང་འབྲེལ་བཞག་སྦེ་གསལ་བསྒྲགས་འབད་ནུག། ཨེ་ཤི་ཡ་གི་རྒྱལ་ཁབ་མང་ཤོས་ཅིག་ནང་ར་ཟུར་བཞག་གི་ལམ་ལུགས་འདི་མེདཔ་སྦེ་བཟོ་སྟེ་ཡོད་རུང་ཏའེ་ཝན་ལུ་ལམ་ལུགས་འདི་ལག་ལེན་འཐབ་སྟེ་ར་ཡོདཔ་ཨིན་མས། ཏེ་ཏའེ་ཝན་གྱི་ལྷན་རྒྱས་གཞུང་ཚོགས་ཀྱི་མགྲིན་ཚབ་དང་འཁྲིལཝ་ད་རྒྱལ་ཁབ་དེ་ནང་སྨན་ཁབ་ཀྱི་ཁྱབ་ཚད་ཚུ་ལེགས་ཤོམ་སྦེ་ཡོད་པའི་ཁར་ནད་ཡམས་དེ་ཚད་འཛིན་འབད་ཚུགས་ཏེ་ཡོདཔ་ལས་ས་མཚམས་ཚུ་ལོག་སྟེ་སྒོ་ཕྱེ་ནི་གི་དུས་ཚོད་རན་ཆི་ཡི་ཟེར་ཨིན་མས། ཨིན་རུང་རྒྱལ་ཁབ་ནང་འོང་མི་ཚུ་ཉིནམ་བདུན་གྱི་རིང་ལུ་ཁོང་ར་གི་འཕྲོད་བསྟེན་ཚུ་ལྟ་རྟོག་འབད་དེ་རེ་པིཌ་ཨེན་ཊི་ཇེན་གྱི་བརྟག་དཔྱད་འབད་དགོ་ནི་ཨིན་མས། ཏེ་རོའི་ཊརསི་གིས་བཀོད་མི་ནང་PCR་གི་བརྟག་དཔྱད་འབད་དགོ་མི་དང་རྒྱལ་ཁབ་ག་རའི་མི་ཚུ་བཅོས་ཐབས་མེད་པར་རྒྱལ་ཁབ་དེ་ནང་འཛུལ་བཅུག་ནི་ཚུ་བརྩིས་ཏེ་ཐབས་ལམ་ཁག་དག་པ་ཅིག་ར་ད་རིས་ལས་ལག་ལེན་འཐབ་ནི་འགོ་བཙུགས་ཅི་ཟེར་ཨིན་མས། ཏེ་རྒྱལ་ཁབ་དེ་ནང་ནད་ཡམས་དེ་ཐོན་མི་ལས་ཚུར་རྒྱལ་ཁབ་དེ་གི་མི་ཁུངས་དང་རྒྱལ་སྤྱིའི་ལྟ་བཤལཔ་ཚུ་ཕྱི་ཁར་ཐོན་བཅུག་ནི་དང་ལོག་སྟེ་ནང་ན་འོང་བཅུག་ནི་ལུ་བཀག་ཆ་མ་འབདཝ་ཨིན་རུང་བདུན་ཕྲག་གཉིས་ཀྱི་རིང་ལུ་ཁྱིམ་ནང་དང་ཡང་ཅིན་ཟ་ཁང་ཚུ་ནང་ལུ་ཟུར་སྡོད་དགོཔ་སྦེ་ཨིན་མས། ཏེ་ཏའེ་ཝན་ལུ་དུས་ཅི་གི་ལོ་འགོ་བཙུགས་མི་ལས་ཚུར་མི་སྡེའི་ནང་ལས་ནད་གཞི་ཐོབ་མི་ས་ཡ་དྲུག་ལྷགཔ་ཅིག་སྙན་ཞུ་འབད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནས་ཚུལ་གཙོ་དོན་ཚུ་ལོག་སྟེ་ར་ཚར་ཅིག་ཞུ་གེ། གྲོང་གསེབ་ས་གནས་ནང་སྡོད་མི་ཨམ་སྲུ་བུ་ཆེམ་ཚུ་ལུ་གིས་ཏེ་ཡོངས་འབྲེལ་ནང་སྦེ་མོ་ནད་ཁྱད་ཆོས་ཀྱི་ཞབས་ཏོག་ཚུ་ཧིང་ངེ་ཐིང་ངེ་སྦེ་ཐོབ་ནི་ཨིན་མས། ས་གནས་གཞུང་གི་འགོ་ཁྲིདཔ་ཚུ་གིས་གྲོང་གསེབ་ཀྱི་མི་སྡེ་ཚུ་ལུ་མི་མང་འཕྲོད་བསྟེན་གྱི་སྐོར་ལས་གོ་བརྡ་སྤེལ་ནི་ཨིན་མས། ཕུན་ཚོགས་གླིང་ལུ་ཁྲོམ་སྡེ་འགྲུལ་འཁོར་རྙིངམ་ཚུ་སོར་ནི་ནང་ལུ་ལོག་སྦེ་འགོར་དོ་ཡོདཔ་ལས་ཏེ་མི་ཚུ་གིས་སླབ་མི་ནང་གཞུང་གི་ཁ་ཐུག་ལས་རྒྱབ་སྐྱོར་ལངམ་སྦེ་མི་འབད་བས་ཟེར་ཨིན་མས། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་དུས་ཡུན་ཆུ་ཚོད་72ཀྱི་རིང་རྒྱལ་ཁབ་ཀྱི་ལྷོ་ཁ་ཐུག་གི་ས་གནས་ཚུ་ནང་ལུ་རླུང་འཚུབ་ཡང་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་དང་ཏེ་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འཕྲོ་མཐུད་ནང་ལུ་ལྷན་ཁག་དང་ལས་ཁུངས་སྒེར་སྡེ་ཁག་ལས་ལྷོད་པའི་མི་མང་གསལ་བསྒྲགས་དང་ཁྱབ་བསྒྲགས་ཚུ་གཟིགས་ཚར་བའི་ཤུལ་ལུ་ཏེ་དོ་རུང་ར་སྲིད་དོན་ཚོགས་པའི་ངོ་ཚབ་ཚུ་དང་གཅིག་ཁར་གྲོས་བསྡུར་གྱི་ལས་རིམ་འདི་འཕྲོ་མཐུད་དེ་སྦེ་ཕུལ་འོང་། གཟིགས་གནང་ཟེར་ཞུ་གེ། བཀའ་དྲིན་ཆེ། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཨེན་ཀོ་ཌར་དང་ཌི་ཀོ་ཌར་སེཊསི་བཀྲམ་སྤེལ་གྱི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་17གྱི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་མཁོ་སྒྲུབ་སྡེ་ཚན་ནང་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000དང་གློག་འཕྲིན་ཁ་བྱང་procurement.bbs.bt@gmail.comགི་ཐོག་ལུ་འབྲེལ་བ་འཐབ་ནི་དང་ཡང་ན་ཡོངས་འབྲེལ་འཆར་སྒོ་www.bbs.bt ནང་གཟིགས་གནང་ཟེར་ཞུ་ནི། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཐིམ་ཕུག་སྦས་པའི་ནང་ལུ་ཀ་ཁྱིམ་མི་ཊར་30འབད་མི་དང་ཁྱིམ་རྐྱབ་ནི་རཝ་བསྒོར་ནི་དང་སངས་རྒྱས་སྒང་ལུ་ཀ་ཁྱིམ་མི་ཊར་20འབད་མི་དང་ཁྱིམ་རྐྱབ་ནི་དེ་ལས་རཝ་བསྒོར་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། དེ་བཟུམ་སྦེ་ར་ཕུན་ཚོགས་གླིང་བང་རྒྱལ་ལུ་ཁྱིམ་རྐྱབ་ནི་དང་ལྕགས་ཀྱི་རཝ་བསྒོར་ནི་རིན་བསྡུར་ནང་བཅའ་མར་གཏོགས་གནང་ཟེར་ཨིན་མས། ཐིམ་ཕུག་ནང་འཁོད་ཀྱི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་18ཀྱི་ཕྱི་རུ་ཆུ་ཚོད་5གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་སྤྱི་ཚེས་19གི་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཐིམ་ཕུག་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་དང་ཕུན་ཚོགས་གླིང་གི་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་12ཀྱི་ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་ཕྱེད་དང་གསུམ་ལུ་ཕུན་ཚོགས་གླིང་ལུང་ཕྱོགས་ཡིག་ཚང་ནང་སྦེ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་གཟིགས་གནང་ཟེར་ཨིན་མས། ག་དེམ་ཅིག་ཡར་སོ་ནུག། 40ལགས། 40ཡ། ཝ་ད་ལྟོ་40ར་ཨིན་ཏེ། ནཱ་ལས་འབད་གི་སྣུམ་འཁོར་ནང་བཞག་སྟེ་དུས་ཆུ་ཚོད་2ཡར་སོ་ནུག་ལགས། ཝའེ། ཨ་ཙི་ཡོད་སྨ་རེ། ལེགས་པས། ག་ཅི་འཚོལ་ལགས། ཏི་རུ་འཚོལ་ཡི་ཏེ། ཨ་ནཱ་ཨེམ་པེ་ཡོད་པ་ཏེ་ལགས། ང་ནི་ད་ཅི་ལས་ག་ཅི་མ་སླབ་སྨོ་ཟེར། ང་ནཱ་ལས་འབད་རྡོག་མ་འཚོལ་ཏེ་ནུག། ང་ཡང་ཟ་ནི་སྦེ་སྒུག་སྟེ་ཡོད་ཏེ་ལགས། ཨེ་རྡོག་མ་ལོག་ཅིག་མ་སླབ་ཤིག། Pay the parking fee right from your phone with mPay. mPay, convenience at your fingertips. བཀྲ་ཤིས་ཨི་ལེག་ཊོ་ནིགསི་སེམ་སུང་བྷུ་ཊཱན་གྱི་ཐིམ་ཕུག་སྒྲོམ་ཆེན་དང་ཚེས་བཅུ་ཟླ་གསར་དེ་ལས་རྒྱལ་འཛིན་ཁབ་ཏོ་བཞེས་པའི་དུས་ཆེན་བརྩི་སྲུང་ཞུ་ཐབས་ལུ་སེམ་སུང་འགྲུལ་འཕྲིན་དང་ཊེབ་ལེཊ་ཚུ་བཀྲ་ཤིས་བརྒྱུད་འཕྲིན་གྱི་འབྲེལ་སྟེགས་ཡང་ན་རྒྱལ་ཁབ་ནང་འཁོད་ཀྱི་ངོས་འཛིན་ཅན་གྱི་ཚོང་ཁང་ཚུ་ནང་ལས་གོང་ཚད་མར་ཕབ་ཀྱི་ཐོག་ལས་ཞབས་ཏོག་ཚུ་ཐོབ་ཚུགས་ཟེར་ཨིན་མས། དེ་མ་ཚད་ལོ་ངོ་གཅིག་གི་རིང་འགན་ལེན་ཡུན་སྲིང་འབད་དེ་ཟླཝ་དྲུག་གི་རིང་ཟླ་རིམ་བཞིན་དུ་ རྩིས་ཤོག་དང་འབྲེལ་སྒྲ་ཡང་བྱིན་ནི་ཟེར་ཨིནམ་ལས་སྤྱི་ཟླ་10པའི་སྤྱི་ཚེས་15ཚུན་ཞབས་ཏོག་ཚུ་ལེན་གནང་ཟེར་མས། ཁ་གསལ་གྱི་དོན་ལུ་ཐད་ཀར་ཨང་770000ནང་ལུ་འབྲེལ་བ་འཐབ་གནང་ཟེར་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མའི་དོན་ཚན་24པའི་གི་དགོངས་དོན་དང་འཁྲིལ་ཐིམ་ཁྲོམ་ལུ་ཐོ་བཀོད་འབད་ཡོད་པའི་ཆོག་ཐམ་ཨང་R1003939ཅན་མ་ཆགས་མི་ཨེམ་ཨེསི་ཨེན་ཇི་ཨེན་ཊར་པརའིཛ་དང་ཆུ་ཁ་ནོར་གྱི་ལམ་ལུ་ཡོད་པའི་ཆོག་ཐམ་ཨང་2008623ཅན་མ་ཆགས་མི་ཨེམ་ཨེསི་བྷུ་ཊཱན་ཕར་ནི་ཅར་མེ་ནུ་ཕེཀ་ཅ་རིང་ཡུ་ནིཊ་གཉིས་འདི་འཕྲོ་ལས་ར་ཆོག་ཐམ་འདི་གི་ཐོག་ལུ་ཚོང་ལཱ་ནང་བཅའ་མར་གཏོགས་མི་ཆོག་ཟེར་མས། ཁྱབ་བསྒྲགས་འདི་ཡང་ཁྲིམས་ཀྱི་བྱ་སྒོའི་རིམ་པ་མཇུག་མ་བསྡུ་ཚུན་ཚོད་ཨིནམ་ད་གལ་སྲིད་ཁྱབ་བསྒྲགས་འདི་ལུ་མ་གནས་པ་ཅིན་འབྲུག་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བཅའ་ཁྲིམས་2011ཅན་མ་ཡི་དོན་ཚན་113པའི་གི་དགོངས་དོན་དང་འཁྲིལ་ངོས་ལེན་འབད་ནི་ཟེར་མས། ཝའེ། ག་ཅི་འབད་ནི་གི་རྩིས་རྐྱབ་སྨོ་ཁྱོད། ངེ་གི་རྒྱ་ཚ་འདི་བརྗེད་སྦེ་བཞག་ནི་མེན་ན། ལག་རྟགས་འདི་མ་སྤྲོད་པ་ཅིན། ཨའོ་ཨིན་ལགས། ཨོ་ཨའོ་ཨའོ། ཁ་ཏོན་འདི་མ་སླབ་པ་ཅིན། ཤོབ། ངེའི་རྒྱ་ཚ་ལོག་མ་སྤྲོད་མི་མི་འདི་ལུ་མིང་གསརཔ་ཅིག་བཏགས་དགོཔ་ཐལ་འོང་མས། ཧེ་ལོ། ཧེ་ལོ། ཝའེ་ལགཔ་གཡས་སི་སི་སྦེ་ཁོ་གིས་བཞག་ད་པས། སྦྱིན་བདག་ཏི་རུ་རྫོགས་སོ་འདུག་ལགས། སྦྱིན་བདག་ཏི་རུ་རྫོགས་སོ་འདུག་ལགས། ཏི་རུ་བཙུགས་དགོ་པས་ཏེ། ལགས་འཇམ་ཤོས་འདི་ར་ཨ་ནི་མས་ཏེ། ཚ་ག་མ་ཚུགས་མི་མི་ང་ད་ལྟོ་ལྟ་ན་ང་ཆེ། ང་ཨེམ་པེ་ལས་བཙུགས་འོང་ལགས་སྦྱིན་བདག། ག་ཅི་སྨོ་ཨེམ་པེ་ཟེར་མི་འདི། ཡ་ཡ་ཁ་རེ་ཁ་རེ་ཐ་བེན་ཕང་པིན་ཆ་ཏ་ཏོ་ཚ་ཨ་རོ་ག་རོ་ག་ལུ་བེ་གི་བེ་ཤི་རུ་ནམ་བེ་རུ་ཨེམ་པེ་ཞབས་ཏེ་ཕུ་ལེ་འགྲུལ་འཕྲིན་ནང་ལུ་ཏི་རུ་བཙུགས་ཚུགས་པས་སྨ་རེ། ཨེམ་པེ་འདི་ཨེམ་པེ་རེ་མེན་མས། ངེ་གི་འདི་ནང་བཙུགས་སྨ་རེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ཨའི་སི་ཊི་ཇི་མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ཨའི་སི་ཊི་ཇི་གིས་སྦེ་ང་བཅས་སྨན་པ་འདི་ཚུ་གི་ཨའི་གུ་ཕོན་ནང་ལུ་བཀལ། དེ་ལས་མེ་ཤིན། ལགས། ལོག་སྟེ་ར་ནཱ་ལས་མར་ལུ་ང་བཅས་ཀྱི་གྲོས་བསྡུར་གྱི་ལས་རིམ་འདི་ཏེ་ཞུ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གནང་མི་ཚུ་ལུ་སྐུ་གཟུགས་བཟང་པོ་ཞུ་ནི། མ་པ་ལས་རིམ་ད་ཅི་ལས་གཟིགས་ཏེ་སྦེ་ཡོདཔ་འདྲཝ་ཅིག་འབད་བ་ཅིན་ཞུ་ཞུཝ་འདྲཝ་ཅིག་འབད་བ་ཅིན་ག་ར་མཁྱེན་མཁྱེནམ་འོང་ལགས། ཏེ་ད་ཅི་གཟིགས་ནི་གོ་སྐབས་མ་ཐོབ་མི་ཚུ་ལུ་ངོ་སྤྲོད་བཟུམ་ཅིག་ཞུཝ་འདྲཝ་ཅིག་འབད་བ་ཅིན་ང་བཅས་ར་འབྲུག་གི་བཙའ་ཐོ་ལྷན་ཚོགས་ཀྱི་ཁ་ཐུག་ལས་འབྲུག་གི་བཙའ་ཐོ་གི་སྒྲིག་གཞི་2022ཅན་མ་ཟེར་མི་ཅིག་དུས་ཅི་དབྱིན་ཟླ་9པའི་གི་དབྱིན་ཚེས་6ལུ་ཏེ་ད་གསལ་བསྒྲགས་སྦེ་གནང་སྟེ་སྦེ་འདུག་ལགས། ཏེ་ཨ་ནི་གསལ་བསྒྲགས་གནང་སྟེ་ཡོད་མི་འདི་ནང་ལུ་དོན་ཚན་ལེ་ཤ་འདུག། ཏེ་དོན་ཚན་ལེ་ཤ་ཡོད་པའི་གྲས་ལས་ཏེ་ད་ཅི་ང་བཅས་ཀྱིས་གསལ་ཚར་མི་འདི་གཅིག་འདི་ཏེ་ད་ང་བཅས་ར་གི་རྒྱལ་ཡོངས་ཚོགས་སྡེ་ནང་འབད་བ་ཅིན་ཉམས་མྱོང་ལོ་10དགོ་པའི་སྐོར་ལས་དང་རྒྱལ་ཡོངས་ཚོགས་འདུ་ནང་འབད་བ་ཅིན་ཏེ་ལོ་5དགོ་པའི་སྐོར་ལས་སྦེ་ཞུ་ཡི། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་གི་མགྲིན་ཚབ་ནཱ་མེད་ལགས། མེདཔ་ལས་བརྟེན་ཏེ་སྦེ་རྒྱལ་ཡོངས་ཚོགས་སྡེ་སྐོར་ལས་ང་བཅས་ལོ་རྒྱུས་གནམ་མེད་ས་མེད་མ་ཐོན། དེ་འབདཝ་ད་ལུ་རྒྱལ་ཡོངས་ཚོགས་སྡེ་སྐོར་ལས་ལོ་5གི་ཉམས་མྱོང་གི་ཐད་ཁར་དང་དེ་ལས་དེ་བཟུམ་སྦེ་ཞིནམ་ལས་ཏེ་དེ་ནང་ཕར་ལུ་གཞན་མི་གི་ཏེ་ད་ཉམས་མྱོང་དགོ་པའི་སྐོར་ལས་དོན་ཚན་གཉིས་འདི་ང་བཅས་ཀྱིས་གསལ་ཚར་ཡི། ད་ནཱ་ལས་མར་ལུ་ད་རུང་གསལ་བསྒྲགས་དང་འཁྲིལཝ་ད་ལུ་དོན་ཚན་ཁག་ལེ་ཤ་འདུག་ལགས། ཏེ་དེ་ཚུ་ང་ར་གིས་གོ་རིམ་བཞིན་དུ་སྦེ་གསལ་ནི་གི་ཏེ་རྩིས་རྐྱབ་སྟེ་སྦེ་ར་ནཱ་ལུ་གྲ་སྒྲིག་འབད་དེ་སྦེ་དུས་ཅི་ནཱ་མར་གསལ་ཕུལ་ནི་གི་ཏེ་ད་གོ་སྐབས་ཞུ་གེ་ཞུ་ནི། ཏེ་ད་རིས་ལས་རིམ་ནང་བཅའ་མར་གཏོགས་མི་འདི་ཁོང་ར་ཚོགས་པ་བཞི་གི་མགྲིན་ཚབ་ཨིན་ཞུ་ནི་ལགས། ཏེ་མ་པ་ཐོ་བཀོད་གྲུབ་པའི་གི་སྲིད་དོན་ཚོགས་པ་ལྔ་འདུག་ལགས། ཏེ་དེ་འབདཝ་ད་ལུ་ད་རིས་ནཱ་ལུ་བྱོན་མི་འདི་ང་བཅས་ར་འབྲུག་མཐུན་སྒྲིལ་ཚོགས་པ། མི་སེར་དམངས་ཚོགས་པ། འབྲུག་ཕུན་སུམ་ཚོགས་པ་དང་དེ་ལས་དེ་བཟུམ་སྦེ་ཞིནམ་ལས་ང་བཅས་ར་གི་འབྲུག་མཉམ་རུབ་ཚོགས་པའི་གི་ཏེ་ངོ་ཚབ་བྱོན་ཡི། དེ་ལས་དེ་བཟུམ་སྦེ་འབྲུག་ཀུན་མཉམ་ཚོགས་པའི་གི་ཏེ་ད་མགྲིན་ཚབ་ལུ་ང་རའི་ཁ་ཐུག་ལས་གོ་སྐབས་ཕུལ་ཡི། དེ་འབདཝ་ད་ལུ་ཁོང་ཁ་ཐུག་ལས་ད་རིས་འདི་ནང་ལུ་མི་བྱོན་ཟེར་གསུངས་ཐོནམ་ལས་བརྟེན་ཏེ་སྦེ་ང་གིས་ཏེ་ནཱ་གོ་སྐབས་ཕུལ་ཏེ་འབད་རུང་ཏེ་ད་རིས་ནཱ་བཅའ་མར་གཏོགས་པར་བྱོན་མ་ཚུགས་མི་འདི་དེ་ལས་བརྟེན་ཏེ་ཨིན། ད་རུང་གསལ་ཏེ་སྦེ་མ་ཞུ་འདྲཝ་ཅིག་འབད་བ་ཅིན་ཐོ་བཀོད་གྲུབ་པའི་གི་སྲིད་དོན་ཚོགས་པ་ག་ར་གི་དོན་ལུ་ཨ་ཙི་རེ་ཏེ་ལ་ལུ་རྒྱབ་ཁར་བཅུག་ཐབས་བྲལ་མནོ་བའི་གི་ཏེ་ཐུགས་བསམ་རེ་བཞེས་ནི་ཉེན་ཁ་ཡང་འདུག་ལགས། ཚོགས་པ་གི་རྒྱབ་སྐྱོར་མཛད་མི་དང་ཏེ་ལས་རིམ་གཟིགས་མི་ཚུ་གིས་དེ་ཅིག་ང་ར་ནཱ་ལུ་ཁ་གསལ་ཏེ་སྦེ་ཞུ་དོ་ཞུ་ནི་ལགས། ད་ང་འབྲུག་མཉམ་རུབ་ཚོགས་པ་ལས་སྦེ་འགོ་བཙུགས་གེ་ལགས། ད་ཨ་ནི་འབདཝ་ད་ལུ་ད་ད་ཅི་ནཱ་ལུ་ང་ར་ཞུ་དོ་བཟུམ་སྦེ་ལོ་ཚད་དང་དེའི་སྐོར་ལས་འདི་ལོག་ཞུ་དགོཔ་མིན་འདུག་ལགས། ཉམས་མྱོང་གི་སྐོར་ལས་འདི། དེ་འབདཝ་ད་ལུ་ད་རུང་བཙའ་ཐོ་གི་སྒྲིག་གཞི་ནང་ལུ་ཏེ་ལེགས་ཤོམ་སྦེ་འགྱོ་བཏུབ་འདྲཝ་ཅིག་འབད་བ་ཅིན་ཏེ་ང་བཅས་ར་འདེམས་ངོ་འདི་ཚུ་ཧིང་སངས་ས་གོ་ཆོད་མི་ངན་ལྷད་མ་འབད་མི་ཀུན་སྤྱོད་རྣམ་གཞག་ལེགས་ཤོམ་འབད་མི་ཐོབ་ཚུགས་ནི་གི་གོ་སྐབས་འདུག། ད་ ད་བཙག་འཐུ་ཟེར་ག་ལས་དེ་ནང་ལུ་ང་བཅས་ར་འདྲཝ་མ་འདྲཝ་གི་ལོ་རྒྱུས་རེ་ཐོན་འོང་། དེ་ལས་འདྲཝ་མ་འདྲཝ་གི་བྱ་བཏང་མི་རེ་ཐོན་འོང་། གཅིག་གིས་གཅིག་གི་ཏེ་ད་ཕི་གིས་ག་ཅི་འབདཝ་མས་ག་ནེ་གིས་ག་ཅི་སླབ་དེས་ག་མནོ་བའི་གི་ཏེ་གནས་སྟངས་བལྟ་མི་དང་དེ་ལས་དེ་བཟུམ་འབད་ཞིནམ་ལས་འདེམས་ངོ་སྦེ་ཐོན་ཏེ་ཡོད་མི་འདི་ཚུ་ཡང་རེ་གཉིས་ཅིག་དབྱེ་ཞིབ་མ་འབད་མི་ཐོན་འོང་ལགས། དབྱེ་ཞིབ་འབད་མི་ཐོན་ཏེ་ར་འདི་འོང་། ཨ་ནི་འབདཝ་ད་ལུ་ད་དེ་ནང་ལུ་ང་བཅས་ར་བཙག་འཐུ་ཁ་ཐུག་ལས་ཅིག་ག་ཅི་འདུག་ག་ཟེར་བ་ཅིན་ང་བཅས་ར་ཨིན་ཊི་གི་རི་ཊི་ཟེར་ང་བཅས་ར་གི་ཀུན་སྤྱོད། དེ་ལས་དེ་བཟུམ་སྦེ་ཀེ་རེག་ཊར་བྱ་སྤྱོད། དེ་རེ་པུ་ཊེ་ཤཱན་ཟེར་ང་བཅས་ར་གི་ཧེ་མ་གི་ཏེ་ད་མི་སེར་གྱི་ཁ་ཐུག་ལས་ངོས་ལེན་འདི་ཚུ་ག་དེ་སྦེ་འདུག་ག། དེ་ཚུ་གི་ཏེ་བྱ་སྤྱོད་ཅིག་བལྟ་དགོ་པའི་སྒྲིག་གཞི་ལེ་ཤ་ར་བཟོ་ད་ནུག་ལགས། ཏེ་འདི་ང་བཅས་ཀྱིས་ཏེ་ད་ཨ་ནེ་སྦེ་མཇལཝ་འདྲཝ་ཅིག་འབད་བ་ཅིན་བཙག་འཐུ་གི་སྒྲིག་གཞི་ནང་ལུ་དེ་ཚུ་ཨིན་ཅི་མིན་ཅི་ཚུད་དགོཔ་བཟུམ་ཅིག་འདུག་ག། ག་ཅི་སྨོ་ཟེར་བ་ཅིན་ཚོགས་པ་གི་གདམ་ཁ་རྐྱབ་པའི་སྒང་ལས་ད་ཅི་ནཱ་བུ་གིས་གསུངས་ཏེ་ཉམས་མྱོང་ཡོད་མི་ལྕོགས་གྲུབ་ཡོད་མི་ཏེ་མི་སེར་གྱིས་དགའ་མི་ཨིན་ཟེར། མི་སེར་གྱིས་དགའ་མི་ཉམས་མྱོང་ཡོད་མི་ཏེ་ལྕོགས་གྲུབ་ཡོད་མི་ཚུ་གདམ་ཁ་ཚོགས་པ་གིས་རྐྱབ་ནི་ཨིནམ་བཟུམ་ཅིག་འབད་བ་ཅིན་བཙག་འཐུ་ལྷན་ཚོགས་ཀྱིས་དེ་བཟུམ་གྱི་མི་སེར་གྱི་དོན་ཚན་ལེ་ཤ་བཙུགས་ཏེ་གིས་སྦེ་ཏེ་ཚིག་གཅིག་ལས་འགྱོ་ཐལ་རུང་ཚིག་གཞན་མི་འདི་ལས་འགྱོ་མ་ཐལ་བའི་གི་ཚིག་འདི་ཚུ་བཙུགས་ཏེ་སྦེ་ཡོདཔ་ད་ལུ་འདེམས་ངོ་ཚུད་ནི་ནང་ལཱ་ཁག་ཡོད་དོ་བཟུམ་ཅིག་སྦེ་མཇལ་ཡི། དེ་ཅིག་གསུང་གནང་ཞུ་ལགས། ལགས་བཀའ་དྲིན་ཆེ། མ་གཞི་ད་བཙག་འཐུ་ལྷན་ཚོགས་ཀྱིས་དེ་ནང་ལུ་ཚད་གཞི་ཏེ་ང་བཅས་ཀྱི་འདེམས་ངོ་གི་ཚད་གཞི་འདི་ཚུ་ཏེ་ལེ་ཤ་ཅིག་ར་ཏེ་བཀོད་དེ་བཞག་ནུག་ལགས། ཏེ་མ་གཞི་ད་བཙག་འཐུ་ལྷན་ཚོགས་ཀྱིས་ཁོང་ར་གིས་ཏེ་ཁྲིམས་བརྩམས་གནང་མི་སྐབས་སུ་ལུ་ཏེ་ཐུགས་བཞེད་ག་དེ་སྦེ་གནང་ཡི་ག་ཏེ་འདི་ང་བཅས་ཀྱིས་ལེགས་ཤོམ་སྦེ་ར་ཧ་མི་གོ་ཡི་ལགས། ཨིན་དེ་འབད་ས་ཅིག་རུང་ད་ད་ལྟོ་ནཱ་ལས་གསུངས་མི་གི་གནད་དོན་འདི་ཚུ་ཀུན་སྤྱོད་རྣམ་གཞག་ལོ་དེ་ལས་རེ་པུ་ཊེ་ཤཱན་ལོ་འདི་ཚུ་ག་ར་ཏེ་ད་འདི་ཚུ་གི་ཚད་འདི་ག་དེམ་ཅིག་ཡོདཔ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ཧ་མ་གོ་ནི་འདི་གིས། ཏེ་ད་དཔེ་འབད་བ་ཅིན་ད་མ་པ་ལས་ར་འདི་གི་ཚད་གཞི་འདི་ཨ་ནེམ་ཅིག་ཨིན་ཟེར་ང་བཅས་ཀྱིས་བཀོད་ཚུགས་པ་ལུ་ལཱ་ཁག་ཡོད་ནི་འདི་གིས་ཏེ་འདི་ནང་ལུ་འདི་ཨ་ཙི་ཙི་ད་མ་གཞི་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་འབད་རུང་ང་བཅས་ལུ་ཁ་གསལ་རྐྱབ་ཚུགས་ནི་གི་ཏེ་གོ་སྐབས་ཅིག་གནང་འོང་ག་མི་ཤེས། ཏེ་ཨ་ནི་འབདཝ་ད་ཏེ་ཨ་ནི་སྦེ་མ་འབད་བ་ཅིན་ཏེ་འདི་ནང་ལུ་ལྟ་མ་གནམ་མེད་ས་མེད་ཏེ་སྐྱོན་མ་པ་ལས་མེད་མི་སྐྱོན་ད་ནཱ་ལས་གསུངས་དོ་བཟུམ་སྦེ་སྐྱོན་འདྲཝ་མ་འདྲཝ་ལེ་ཤ་འདུག་པ་ལགས། ད་དེ་ལས་འདི་ནང་ལུ་སྟབས་བདེཝ་མ་བདེཝ་ཀུན་སྤྱོད་རྣམ་གཞག་གི་ཁ་ཐུག་ལས་འདྲཝ་མ་འདྲཝ་ལེ་ཤ་ཐོན་ནི་གི་འདུག། ཏེ་ཨ་ནི་འབདཝ་ད་ཏེ་ད་ལྟོ་ལས་ཧིང་སངས་ས་ཅིག་མ་བཟོ་འདྲཝ་ཅིག་འབད་བ་ཅིན་མཇུག་མཐའ་མཇུག་ཁ་ལུ་ལྷོདཔ་ད་ལུ་ཏེ་མགུ་རྙོག་དྲ་སྦེ་འགྱོ་ནི་གི་ཉེན་ཁ་ཅིག་འདུག། ཏེ་ཨ་ནི་འབདཝ་ད་ཏེ་འདི་ཚུ་གི་ད་དཔེར་ན་ཀུན་སྤྱོད་རྣམ་གཞག་ཟེརཝ་ད་བྱ་སྤྱོད་ཟེརཝ་ད་ག་ཅི་བཟུམ་ཅིག་ལུ་སླབ་ཨིན་ན། བྱ་སྤྱོད་བཙག་འཐུ་གི་ནང་ལུ་ཏེ་མ་བཏུབ་མི་གི་བྱ་སྤྱོད་འདི་ག་ཅི་དང་ག་ཅི་མ་བཏུབ་ཨིན་ན། ཀུན་སྤྱོད་རྣམ་གཞག་བཙག་འཐུ་གི་ནང་ལུ་མ་བཏུབ་མི་ཀུན་སྤྱོད་རྣམ་གཞག་འདི་ག་ཅི་དང་ག་ཅི་འདི་མ་བཏུབ་ཨིན་ན། ཏེ་འདི་ཧེ་མ་ལས་ར་ཁ་གསལ་རྐྱབ་སྟེ་གསུང་དགོཔ་འདི་ཁག་ཆེ། ཏེ་ཨ་ནི་འབད་ནི་འདི་གིས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ཨ་ནི་མེན་པ་ཅིན་ཏེ་མཇུག་ལུ་གནམ་མེད་ས་མེད་ཏེ་ཧ་མ་གོ་འགྱོ་ནི་གི་ཉེན་ཁ་འདི་སྦོམ་སྦེ་ར་མཇལཝ་མས། ཏེ་ཨ་ནི་མ་གཞི་ང་བཅས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་ཁོང་ར་གིས་གནང་མི་གི་ཐུགས་བཞེད་གནང་མི་འདི་ང་བཅས་ལུ་ཧིང་སངས་ས་སྦེ་གསུང་དགོཔ་འདི་ཁག་ཆེ་ཟེར་ཞུ་ནི་ལགས། འབྲུག་ཕུན་སུམ་ཚོགས་པའི་གི་མགྲིན་ཚབ་པ་ཨོ་རྒྱན་དབང་འདུས་ལུ་ཞུ་དགོ་ནི་མས། ད་ཨ་ནི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་མི་གི་བྱ་སྤྱོད་འབད་རུང་འདྲ་ཀུན་སྤྱོད་འབད་རུང་འདྲ་ལོ་10གྱི་ཧེ་མ་ལུ་འབད་མི་འདི་ད་རིས་མི་མཛདཔ་འོང་ལགས། མི་སེར་ལེགས་སྒྱུར་ཟེར་བའི་གི་གནས་སྟངས་དང་འཁྲིལ་ཏེ་འབདཝ་ད་ལུ་ལ་ལུ་ཅིག་ཧེ་མ་བྱ་སྤྱོད་ངན་པ་རེ་འབད་འཐབ་འཛིང་རེ་འབད་ཨ་རྒྱུན་རེ་འབད་ཏེ་ད་ཀུན་སློང་དང་ཀུན་སྤྱོད་འདི་ཚུ་མནོ་བསམ་བཏང་མ་ཤེས་པའི་གི་དབང་གིས་སྦེ་ཏེ་ད་ངན་པ་སྦེ་འགྱུར་ཏེ་འབད་རུང་ལོ་10-15འི་རྒྱབ་ལས་རུང་མི་འདི་ཚུ་སེམས་འགྱུར་ལ་ལུ་ཆོས་སེམས་མེད་འགྱུར་མི་འདུག། ལ་ལུ་ཅིག་རོགས་ཏེ་རང་སོ་སོ་གི་བློ་སེམས་འགྱུར་ཏེ་གིས་སྦེ་ཏེ་ལེགས་པའི་གི་ལམ་ལུ་འགྱོ་མི་ལེ་ཤ་ར་འདུག་པ་སྨོ་ཤིག། ཏེ་ད་རིས་ཀྱི་གནས་སྟངས་ནང་ལུ་ཨ་ནི་བཟུམ་ཅིག་ཚུད་སྦེ་འབདཝ་ད་ལུ་ཏེ་ཧེ་མ་གི་བྱ་སྤྱོད་ལུ་བལྟ་ཞིནམ་ལས་ལོ་10-11གི་རྒྱབ་ལས་ནཱ་ཕར་མི་སེར་ཅིག་ར་ཏེ་དེ་བཟུམ་གྱི་ཏེ་ད་མནོ་བསམ་ལེགས་ཤོམ་བཏང་ཞིནམ་ལས་གཞུང་ལུ་ཕྱག་ཞུ་ནི་སྦེ་གདོང་ཁར་ཐོན་ནི་གི་མནོ་བསམ་ཡོད་རུང་དེ་ཚུ་ལུ་གོ་སྐབས་བཀག་དོ་བཟུམ་ཅིག་སྦེ་མཇལཝ་མས་ལགས། དེ་ཅིག་ག་གསུང་ནི་གོ་ལགས། ལགས་སོ་ལགས། ཏེ་ཨ་ནི་ཐད་ཁར་ལྷོདཔ་ད་ཏེ་ང་བཅས་ར་གི་ཁྲིམས་ཀྱི་གཞི་རྩ་ཅིག་ཡོད་པས། ཏེ་མ་པ་ཁྲིམས་དང་འཁྲིལ་བ་ཅིན་ཏེ་ང་བཅས་ར་འདེམས་ངོ་ཆ་ཁྱབ་ཀྱིས་བཙག་འཐུ་གི་ནང་ལུ་བཅའ་མར་གཏོགས་ནི་ཟེར་བ་ཅིན་ཏེ་དང་པ་ར་ང་བཅས་ར་ཁྲིམས་འགལ་གྱི་ལཱ་ཅིག་མ་འབད། ཏེ་ཁྲིམས་འགལ་གྱི་ལཱ་འབད་ཐོན་སོང་སྟེ་འབད་རུང་ར་ཏེ་འདི་ཏེ་ཁྲིམས་ཀྱི་འདུན་ས་ལས་ཁྲིམས་ཆད་གྲུབ་སྟེ་གིས་སྦེ་བཙོན་ཁྲིམས་ཀྱི་ཉེས་ཁྲིམས་ཕོག་ཕོགཔ་ཅིག་དགོ་ཟེར་ཡོད་པ་ལགས། ཏེ་ཕར་ཉེས་འཛུགས་འབགཔ་ཅིག་གིས་མི་བཏུབ་ཟེར་ད་ཨ་ནི་སྦེ་ཡོད་པ་ལགས། ཏེ་འདི་འདི་ནང་ལུ་ག་ཡ་ར་ཚུད་འོང་ག་ཡང་མི་ཤེས་ལགས། གཅིག་འདི་འདི་ཨིན་ལགས། ཏེ་ཉེས་ཁྲིམས་ཟེར་མི་འདི་ང་བཅས་ལུ་ཚད་གཞི་ཅིག་མེད་ཟེར་ཞུ་ནི་ལགས། ཉེས་ཁྲིམས་འདི་ལོ་15གི་ཧེ་མ་ལས་འབད་ད་ཏེ་ད་རིས་ད་བཟུམ་འབད་བ་ཅིན་ཏེ་ཉེས་ཁྲིམས་བཀལ་ནི་གི་ཏེ་ཚད་གཞི་འདི་མེད་ནི་འདི་གིས་ཏེ་བཀལ་ཆོག་ཟེར་ཞུ་ནི། ཏེ་འདི་ཉེས་འགལ་གྱི་ཁྲིམས་ཨིན་ལགས། ཏེ་པི་ནཱལ་ཨོ་ཕེན་སེསི་ལགས། ཏེ་དེ་འབདཝ་ད་ད་ལྟོ་གི་བྱ་སྤྱོད་ཀྱི་ཐད་ཁར་ལྷོདཔ་ད་ཏེ་ད་རིས་ཀྱི་སྒྲིག་གཞི་འདི་ཏེ་ཁ་ཙ་ཁ་ཉིནམ་གྱི་ཚེས་གྲངས་ལས་སྦེ་ཏེ་གསལ་བསྒྲགས་འབད་མི་གི་ཉིནམ་ད་ཉིནམ་ལས་འགོ་བཙུགས་ཏེ་གིས་སྦེ་ཏེ་ང་ར་གིས་འདི་ཉིནམ་ལས་ཕར་ཚུར་བཅད་དེ་གིས་སྦེ་ད་ལག་ལེན་འཐབ་དགོ་འོང་ཟེར་མནོཝ་མས་ལགས། ཏེ་ཁྲིམས་འདི་ཏེ་ལམ་ལུགས་འདི་ད་རིས་བཟོ་སྟེ་ཧེ་མ་གི་བྱ་སྤྱོད་གུ་གཞི་བཞག་སྟེ་གིས་སྦེ་ཏེ་བཅའ་མར་གཏོགས་མི་ཆོག་ཟེར་བ་ཅིན་ཏེ་ང་བཅས་ར་ཁྲིམས་རྒྱབ་ལོག་བལྟ་སྟེ་གིས་སྦེ་ལག་ལེན་འཐབ་མི་ཆོག་ཟེར་བའི་གི་ཏེ་འདི་གི་གཞི་རྩ་དང་འགལ་བ་མི་འགྱོ་ག་ཟེར། ད་ཨ་ནི་འབད་ནི་ནང་ལས་ཕར་ཏེ་དང་པ་འདི་ག་བཟུམ་ཅིག་ལུ་ངོས་ལེན་འབད་ནི་ཨིན་ན་དབྱེ་བ་དཔྱད་ནི་ཨིན་ན་ཏེ་བཙག་འཐུ་ལྷན་ཚོགས་ཁ་ཐུག་ལས་གྲ་སྒྲིག་ཡོདཔ་འོང་ལགས། ཏེ་གཉིས་པ་ཟེརཝ་ད་ཏེ་འདི་ཏེ་ཧེ་མ་གི་ཨིན་ན་ནཱ་ལས་ཕར་གྱི་ཨིན་ན་འདི་ཚུ་ཡང་ལེགས་ཤོམ་སྦེ་ཏེ་གསལ་གནང་དགོཔ་འདི་ཁག་ཆེ་ལགས། ནཱ་གིས་དྲི་བ་གནང་དོ་བཟུམ་སྦེ། ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་རོགས་ཀུན་སྤྱོད་ཟེར་མི་འདི་ངན་ལྷད་བཀག་སྡོམ་ལྷན་ཚོགས་ལས་ཏེ་ངན་ལྷད་དང་འབྲེལ་བའི་གི་ཏེ་རྩོད་བཤེར་ཡོད་ནི་འདི་ར་མས་ལགས། ཏེ་མེད་མི་གི་རིགས་ཡང་ངན་ལྷད་བཀག་སྡོམ་ནང་ལུ་སྙན་ཞུ་རེ་ལྷོད་ལྷོདཔ་ཞུ་ལུ་རེ་ལྷོདཔ་ཏེ་ཁོ་ལུ་སྟབས་མ་བདེཝ་ཡོད་པའི་གི་སྙན་ཞུ་རེ་ཡོད་འབད་བ་ཅིན་ཏེ་ཁོང་གིས་དབྱེ་ཞིབ་ཅིག་མཛད་ཞིནམ་ལས་ཏེ་ལག་ཁྱེར་འདི་གནང་ན་མི་གནང་ཁོང་གིས་ཐག་བཅད་ནི་མས་པ་ལགས། ཏེ་ང་བཅས་ར་གི་སྙན་གྲགས་རེ་པུ་ཊེ་ཤཱན་ཟེར་བ་ཅིན་སྙན་གྲགས་བཟུམ་ཅིག་མས་པ་ལགས་ཁྱོད་ར་གི། ཏེ་བྱ་སྤྱོད་མས། ཏེ་ཀེ་རེག་ཊར་འབད་བ་ཅིན་ཏེ་ཨ་ནི་གཉིས་འདི་ག་དེ་སྦེ་གཞི་བཞག་ནི་ན་ག་གིས་གནང་ནི་ན་ཏེ་ད་ལྟོ་ཏེ་རྩིས་འབད་སའི་གི་ནང་སྒྲིག་གཞི་ནང་ལུ་གསུམ་བཙུགས་ད་ནུག་སྟབས་གཅིག་གུ་ལགས། ཏེ་དེ་འབདཝ་ད་ལག་ཁྱེར་གནང་མི་འདི་ཡང་ངན་ལྷད་བཀག་སྡོམ་རྐྱངམ་ཅིག་མ་གཞི་ཏེ་འདི་ག་དེ་སྦེ་འབད་ནི་ན་ཏེ་ཨ་ནི་ཚུ་གིས་མགུ་འཐོམ་ནི་གི་ཉེན་ཁ་འདུག་ཟེར་ཞུ་ནི་ལགས། ཏེ་འདི་ཚུ་ཧིང་སངས་ས་སྦེ་ཏེ་ཀེ་རེག་ཊར་གྱི་དོན་ལས་འབད་བ་ཅིན་བྱ་སྤྱོད་ཀྱི་དོན་ལས་འབད་བ་ཅིན་ཨ་ནི་སྦེ་དགོ། ཏེ་ད་ལས་སྡེ་འབད་བ་ཅིན་ཏེ་ལས་སྡེ་ཨ་ནཱ་ལས་ལག་ཁྱེར་དགོ་ཟེར་མི་ཅིག་དགོ་ནི་མས་པ་ལགས། ཏེ་ཡང་རེ་པུ་ཊེ་ཤཱན་ཟེར་མི་སྦེ་སྙན་གྲགས་ཨིན་མས་ལགས། ཏེ་རེ་པུ་ཊེ་ཤཱན་ཟེར་མི་འདི་ཏེ་ང་བཟུམ་ཅིག་འབད་བ་ཅིན་ང་ནཱ་འཐུས་མི་སྦེ་ཕྱག་ཞུ་དོ་འདི་གིས་ཏེ་ང་འཐུས་མི་འབད་ནི་འདི་ག་གིས་ཡང་ཤེས་པས། ངོ་ཡང་ཤེས་པས་ལགས། ཏེ་གཞན་མི་འདི་ཚུ་འདི་ཁྱད་ཆོས་ག་དེམ་ཅིག་ཡོད་རུང་ངོ་ཡང་མི་ཤེས་འོང་། སྙན་གྲགས་ཡང་མེདཔ་འོང་ལགས། ཏེ་ཨ་ནི་བཟུམ་གྱི་ཏེ་དབྱེ་བ་ཡང་ཕྱེ་དགོཔ་ཁག་ཆེ་བས་ལགས། ཏེ་རེ་པུ་ཊེ་ཤཱན་ཟེར་ཏེ་མ་པ་ཉེས་པའི་གི་ཁོངས་ལས་སྦེ་འབད་བ་ཅིན་ཏེ་ད་ཅི་གི་ཀུན་སྤྱོད་ཀྱིས་འཐུས་པས། ཁྲིམས་འགལ་གྱི་ལཱ་འབད་འབདཝ་འབད་རུང་འདི་ཚུ་གིས་འཐུས་པས་ལགས། དེ་བཞིན་ལོགས་སུ་སྦེ་ཨ་ནི་ཀུན་སྤྱོད་ཀྱི་ཏེ་ག་ཅི་ལོ་སྙན་གྲགས་ཀྱི་དགོཔ་མིན་འདུག་པ་ལགས། ཨ་ནི་འབདཝ་ད་ཧིང་སངས་ས་ང་བཅས་དུས་ཨ་རྟག་ར་འདི་ནང་བཅའ་མར་གཏོགས་ཉམས་མྱོང་ཡོད་མི་གི་ཁ་ཐུག་ལས་བལྟ་བ་ཅིན་ཏེ་དུམ་གྲ་ཅིག་གསལ་རི་རི་མེད་པའི་གི་གནས་སྟངས་འདི་མཇལཝ་མས་ཟེར་ཞུ་ནི་ལགས། ལགས། མི་སེར་དམངས་གཙོའི་ཚོགས་པའི་གི་མགྲིན་ཚབ་ཏུ་ཨ་ནི་གུ་ར་གཞི་བཞག་ནི་ལགས། ད་དོན་ཚན་འདི་ཚུ་ང་བཅས་ར་ཚོགས་པ་ག་ར་ལུ་གོ་སྐབས་ཅོག་ར་འཐདཔ་སྦེ་ཕུལ་དགོཔ་ཁག་ཆེ། སྲིད་ཚོགས་ལས་གྲུབ་པའི་གི་ཚོགས་པ་འབདཝ་ལས་བརྟེན་ཏེ་ལ་ལུ་ལུ་དྲི་བ་སོ་སོ་དྲི་ལ་ལུ་དྲི་བ་སོ་སོ་དྲི་ད་སྟབས་མི་བདེ། ཨ་ནི་ཀུན་སྤྱོད་ལུ་བྱ་སྤྱོད་ལུ་དེ་ལས་ད་རེ་པུ་ཊེ་ཤཱན་ཟེར་ངོས་ལེན་དང་འདི་ཚུ་ཨིན་མས་ལགས། ཧེ་མ་གི་ཏེ་ད་ག་དེ་སྦེ་ར་མཛད་ཅི་ག་ག་དེ་སྦེ་ར་མཛད་ཅི་ག་དེ་གི་ངོས་ལེན་འདི་ཚུ་མས། ཚིག་མངམ་ད་ར་སྲིད་མང་ལགས། སྲིད་མངམ་ད་ར་ཕུང་མང་ནི་གི་ཉེན་ཁ་འདུག་པ་སྨོ་ཤིག་ལགས། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ནཱ་བུའི་ཁ་ཐུག་ལས་འབད་བ་ཅིན་ད་དེ་ཅིག་ག་དེ་སྦེ་ཐུགས་བཞེད་གནང་དོ་ག་ཅིག་ལགས། ཨིན་ཅི་མིན་ཅི་ག་ར་བརྩི་དགོཔ་འདུག་ག་ཟེར་མི་ཅིག། ཏེ་ཡང་ན་ད་ནཱ་འབྲུག་ཕུན་སུམ་ཚོགས་པའི་གི་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཡ་གི་ཀུན་སྤྱོད་ཟེར་མི་འདི་ནང་ལུ་ག་ར་བསྡུ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་མ་དམིགས་བསལ་གྱི་ར་ཁུངས་ཨེ་འདི་གིས་སྦེ་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ང་གིས་ལགས། ཡ་ཀུན་སྤྱོད་འདི་ལས་དཔག་སྟེ་འདི་འབད་རུང་བྱ་སྤྱོད་ལས་དཔག་མ་སྟེ་བྱ་སྤྱོད་ལས་དཔག་སྟེ་འབད་རུང་མ་ངོས་ལེན་ཅིག་ལེགས་ཤོམ་སྦེ་མ་ཐོབ་པ་ཅིན་མཇུག་ལུ་གནོད་པ་འདི་སྲིད་ཚོགས་ལུ་འབྱུང་ནི་དང་ཕུང་ལེ་ཤ་ཐོན་ནི་ཉེན་ཁ་འདུག་པ་ལགས། ཏེ་སྲིད་ཚོགས་ཟེར་ག་ལས་ཏེ་གཅིག་གཅིག་གིས་ག་ཅི་མཛད་མས་ག་གཅིག་གཅིག་ག་ཅི་འབད་ནི་ག་རང་ཐོབ་ནི་གི་ཏེ་ད་ཞལ་ལས་ག་དེ་སྦེ་གསུངས་ཏེ་འབད་རུང་མཇུག་མཐའ་མཇུག་འདི་རང་བཙག་འཐུ་གྲུབ་ནི་གི་དམིགས་དོན་འདི་ར་འབད་དོ་པ་ལགས། རང་བཙག་འཐུ་གྲུབ་དགོ་པ་ཅིན་ཕར་འདི་ལ་ལུ་ཅིག་ག་མ་ཤེས་དགོ་པའི་དོན་ནི་གི་ཉེན་ཁ་འདུག་པ། ད་ཨ་ནི་བཟུམ་སྦེ་འབདཝ་ད་ལུ་ཨ་ནི་བཟུམ་གྱི་ཚིག་ལེ་ཤ་བཙུགསཔ་ད་ར་ནཱ་བུ་ག་དེ་སྦེ་ཐུགས་བཞེད་གནང་དོ་ག་ཅིག། ད་ཅི་འདི་ད་རོགས་ནཱ་ད་ལྟོ་ཞུ་དོ་བཟུམ་སྦེ་ལགས། ད་ང་བཅས་ཀྱི་མ་པ་འདེམས་ངོ་འདི་ད་ང་བཅས་ཀྱིས་འདི་འཐུཝ་ད་ལུ་ལགས། ད་འདེམས་ངོ་འདི་ངོ་སྤྲོད་འབདཝ་ད་ལུ་མ་པ་རང་གི་ཚོགས་པ་ནང་ན་འདི་མི་གི་ཀུན་སྤྱོད་དེ་ལས་མི་གི་ཏེ་རེ་པུ་ཊེ་ཤཱན་ཚུ་ག་དེ་སྦེ་སྡོད་ནུག་ག། ཁོ་གིས་ཧེ་མ་གི་ཕྱག་ལཱ་ཚུ་ག་དེ་སྦེ་གནང་ནུག་ག། ཨ་ནི་ཚུ་འདི་བལྟཝ་འབད་དོ་ལགས། ཏེ་ང་བཅས་ར་ནང་ན་གི་ཚོགས་པ་གི་ནང་ན་འདི་བལྟ་དགོ་ཟེར་ཞུ་ནི་ལགས། དེ་འབདཝ་ད་ཁོང་ད་ལྟོ་བཙག་འཐུ་ལྷན་ཚོགས་ཁ་ཐུག་ལས་འབད་གེ་ཟེར་སླབ་པ་ཅིན་དེ་འབདཝ་ད་ལུ་ད་ངེ་གི་ཀུན་སྤྱོད་ངེ་གི་ཏེ་འབད་བཞག་བྱ་ཐངས་ད་ག་ར་མ་ཚང་ཚངམ་སྦེ་ཁོང་གིས་ག་དེ་སྦེ་བལྟ་ཚུགས་ནི་ན་དེ་བཟུམ་སྦེ་ཨ་ཙི་ལཱ་ཁག་འོང་ནི་མས་པ་ལགས། ད་སྤྱིར་བཏང་གི་ང་གིས་འབད་བ་ཅིན་ད་ལྟོ་ཕྱག་ལཱ་གནང་དོ་བཟུམ་སྦེ་ལགས། ད་ལྟོ་ང་བཅས་རྙོག་མེད་ཀྱི་ལག་ཁྱེར་ཟེར་དེ་ལས་མར་ཁྲིམས་སྲུང་འགག་སྡེ་ལས་ལེན་ཏེ་ནང་སྲིད་ལྷན་ཁག་ལས་ལེན། དེ་ལས་ཨ་ནི་བཟུམ་ཡོད་པ་ཅིན་ང་གིས་འབད་བ་ཅིན་ཨ་ནི་བཏུབ་པས་ཟེར་མནོ་ཡི་ལགས། ཏེ་ག་ར་མ་བཏུབ་བཏུབ་སྦེ་ང་བཅས་མི་གིས་ཏེ་ཡར་ལས་མགུ་ཏོ་ལས་རྐངམ་ཚུན་ཚོད་ལེན་ནི་འགོ་བཙུགས་པ་ཅིན་དེ་ལས་ད་མར་ང་བཅས་ཀྱིས་ཨ་ནི་འཐུས་མི་ཐོབ་ནི་ནི་ཐོབ་འོང་ནི་མས་པ་ལགས། དེ་ལས་འདི་ཚུ་ད་ཁོང་གི་ཆ་རྐྱེན་མེན་མས་ཟེར་མནོཝ་མས་ལགས། ང་འབད་བ་ཅིན་དྲང་བདེན་ར་ཞུ་བ་ཅིན་འདི་ཚུ་འདི་ང་བཅས་ཚོགས་པ་གི་ལཱ་ཨིན་མས་པ་ལགས། འདི་ཚུ་མི་འདི་ལེགས་ཤོམ་ཡོད་ག་མེད་ག་ད་ནི་འདི་ང་བཅས་གུ་ཕོག་པས་པ་ལགས། ད་ལགས། ད་ཚོགས་པ་ལུ་ཕོག་པས་ཟེར་ཞུ་ནི་ང་། ལགས། འབྲུག་མཐུན་སྒྲིལ་ཚོགས་པའི་གི་མགྲིན་ཚབ་ལུ་དེ་སྦེ་ར་ཞུ་དགོ་ནི་མས། གཅིག་ད་སྲིད་ཚོགས་འདི་བཙག་འཐུ་ནང་ལུ་བཅའ་མར་གཏོགས་དགོཔ་འདྲཝ་ཅིག་འབད་བ་ཅིན་སྲིད་ཚོགས་འདི་འདེམས་ངོ་47ག་ར་ཚང་དགོ་པས་ལགས། ཏེ་ད་རེས་ཀྱི་སྒྲིག་གཞི་དང་ལམ་ལུགས་ལུ་གནས་ཏེ་འབདཝ་ད་ལུ་ཏེ་ཐོ་བཀོད་གྲུབ་པའི་གི་ཉིནམ་ལས་འགོ་བཙུགས་ཏེ་སྦེ་ནཱ་བུ་ད་རེས་ད་འདེམས་ངོ་འདི་ཚུ་འཚོལ་ཡོད་ག་ཡང་འདུག་སྨོ་ཤིག་ལགས། ལ་ལུ་ཅིག་གསལ་བསྒྲགས་ཡང་འབད་དེ་སྦེ་འདུག། ད་ཨ་ནི་བཟུམ་ཅིག་སྦེ་འབདཝ་ད་ལུ་ནཱ་བུ་ནཱ་ཟེར་ཨ་ནི་གི་སྲིད་ཚོགས་འདི་ཏེ་ད་བཙག་འཐུ་གི་བྱ་རིམ་ནང་ལུ་བཅའ་མར་གཏོགས་ནི་ལུ་ཐོ་ཕོག་ནི་གི་ཏེ་གོ་སྐབས་བཟུམ་ཅིག་སྦེ་ཉེན་ཁ་བཟུམ་ཅིག་སྦེ་མི་མཇལ་ག་ཟེར་མི་གི་དོགས་པ་ཅིག་ཡོད་ལགས། ལགས། མ་པ་ད་ང་རའི་ཁ་ཐུག་ལས་ད་ང་རའི་གི་ཚོགས་པའི་ཁ་ཐུག་ལས་ཞུ་བ་ཅིན་ཏེ་འདི་གནམ་མེད་ས་མེད་ཁག་ཆེཝ་སྦེ་མཇལ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་ད་སྔོན་མ་འབད་བ་ཅིན་ང་བཅས་རྙོག་མེད་ལག་ཁྱེར་ཁྲིམས་སྲུང་འགག་སྡེ་དང་ང་བཅས་ར་ནང་སྲིད་ལྷན་ཁག་ལས་བརྒྱུད་དེ་གིས་སྦེ་ཏེ་ལེན་མི་འདི་གིས་སྦེ་འབད་བ་ཅིན་ཏེ་ཧ་ལམ་ག་ར་འདི་ནང་ལུ་འཐུས་པས་ཟེར། འདི་ནང་ལུ་འཐབ་འཛིང་ཅིག་འབད་སྟབས་མ་བདེཝ་ཅིག་བཟོ་ཨར་ཀུན་ཅིག་འབད་འབད་བ་ཅིན་ཏེ་རྙོག་མེད་ལག་ཁྱེར་ར་མི་ཐོབ་ནི་མས་པ་ལགས། དེ་ལས་ནཱ་ལས་ཕར་ལུ་ད་ད་ལྟོ་ཚུན་ཚོད་འདི་ཡོད་ཡོདཔ་མིན་ནུག། ད་ལམ་ལུགས་གསརཔ་ཨིན་པས། ཏེ་ང་བཅས་ར་ ཏེ་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ཏེ་ད་ཀུན་སྤྱོད་རྣམ་གཞག་གི་ཏེ་ལག་ཁྱེར་རེ་ལེན་དགོ་ཟེརཝ་ད་ལུ་ཏེ་ང་ར་གིས་མཇལཝ་ད་འདི་གནམ་མེད་ས་མེད་ལེགས་ཤོམ་ཅིག་སྦེ། ག་ཅི་སྨོ་ཟེར་བ་ཅིན་ནཱ་ལས་ཕར་ལུ་ང་བཅས་ར་རྒྱལ་ཁབ་ནང་ལུ་ཏེ་ད་ངན་ལྷད་འདི་དར་ཁྱབ་མ་བཏང་པར་ཏེ་ག་དེ་དྲག་དྲག་མེདཔ་བཏང་ནི་ལུ་ཏེ་བརྩོན་ཤུགས་བསྐྱེད་པ་ཅིན་ཏེ་ཨ་ནི་ཚུ་སྲིད་ཚོགས་ནང་ཡང་གནམ་མེད་ས་མེད་ཁག་ཆེ་ཟེར། ཏེ་འདེམས་ངོ་འོང་ས་ཅིག་འདི་ཏེ་ངན་ལྷད་དང་འབྲེལ་བ་ཡོད་ག་མེད་ག་འགོ་དང་འགོ་ལས་ར་དབྱེ་ཞིབ་འབད་དེ་གིས་སྦེ་ལག་ཁྱེར་ལེན་ད་པ་ཅིན་ཏེ་ནཱ་ལས་ཕར་འགྱོ་བའི་སྒང་ལས་ལམ་འདི་ཧིང་སངས་ས་འོང་ནི་མས་ཟེར། ཏེ་ད་ལྟོ་ཚུན་ཚོད་འདི་ཨ་ནི་མིན་ནུག་པ་ལགས། ཏེ་ཨ་ནི་མེད་ནི་འདི་གིས་ཏེ་ང་བཅས་ར་སྟབས་མ་བདེཝ་སྦེ་བྱུང་སྟེ་ཏེ་འདི་བྱུངམ་ལས་བརྟེན་ཏེ་གིས་ཏེ་རུང་ད་ང་བཅས་ར་ལོ་15་གི་རྒྱབ་ལས་ཀྱི་ཉམས་མྱོང་ཨིན་པས། ཏེ་དེ་ནང་ལས་ང་བཅས་ར་ད་ཨིང་སྐད་ནང་འབད་ལེ་སཱནསི་ལརནཌ་ཟེར། ཏེ་ནཱ་ལས་ཕར་ལུ་ཧ་གོ་གོཝ་དང་ཉམས་མྱོང་ཐོབ་ཐོབ་ཨིན་པས། ཏེ་དེ་ཚུ་ང་ར་གིས་ད་རུང་ཡང་ཏེ་ད་ནཱ་ལས་ཕར་ལེགས་ཤོམ་སྦེ་ར་འགོ་དང་འགོ་ལས་ར་དེ་ཚུ་ཏེ་ལམ་ལུགས་གུ་གནས་ཏེ་གིས་འབད་ད་པ་ཅིན་ཏེ་ད་གཞུང་སྐྱོང་ཐོབ་སྟེ་འབད་རུང་འདྲ་ལྡོག་ཕྱོགས་ནང་འབད་དེ་འབད་རུང་འདྲ་ཏེ་དེ་ཚུ་ག་ར་ཧིང་སངས་ས་སྦེ་ཏེ་འགྱོ་ནི་གི་ལམ་སྦེ་མཇལཝ་མས་ཟེར། ད་ཨ་ནི་འབད་ནི་འདི་གིས་ཏེ་ད་ལྟོ་ང་བཅས་ར་འགོ་བཙུགས་པའི་སྒང་ལས་ར་ཏེ་དེ་ཚུ་མ་བཏུབ་བཏུབ་སྦེ་དབྱེ་ཞིབ་འབད་ཏེ་ང་བཅས་འདེམས་ངོ་བཙག་འཐུ་འབདཝ་ད་ཡང་དེ་ཚུ་ག་ར་བལྟ་དོ་ལགས། ཏེ་དེ་བལྟ་ཚར་བའི་ཤུལ་ལུ་དེ་ལས་ང་བཅས་ར་ཡར་ངན་ལྷད་བཀག་སྡོམ་ལྷན་ཚོགས་དང་ཡང་འབྲེལ་བ་འཐབ། ཏེ་དེ་ཚུ་གི་མིང་ཐོ་དང་ཏེ་དེ་ཚུ་ཡར་ཕུལ་སྦེ་སྦེ་ཏེ་ངན་ལྷད་ཡོད་མེད་དེ་ཚུ་དབྱེ་ཞིབ་འབད་དེ་གིས་སྦེ་ཏེ་ང་བཅས་ཀྱི་འདེམས་ངོ་འདི་གསལ་བསྒྲགས་མ་འབད་བའི་སྔོན་མ་ལས་ར་ཏེ་དེ་ཚུ་ལམ་ལུགས་དང་འཁྲིལ་ཏེ་ཨིན་དང་མེན་དང་འདི་ང་བཅས་ཞིབ་དཔྱད་འབད་དོ་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ང་བཅས་ཀྱི་ཀུན་སྤྱོད་དང་ཀུན་སློང་གུ་ཡང་ཨ་ནེམ་ཅིག་སྦེ་བཞག་གེ་ལགས། ད་དེ་ནང་ལུ་རིགས་བསྒྲེས་ཏེ་གིས་སྦེ་ཤུལ་ལས་གོ་སྐབས་ཐོབ་དོ་འོང་། ཏེ་ཨ་ནི་གི་ཐོབ་པའི་སྐབས་སུ་ལུ་ང་བཅས་ཀྱིས་གསལ་ཏེ་སྦེ་ཕུལ་ནི་གོ་སྐབས་ཕུལ་གེ། ད་ཅི་དོ་རུང་ང་མི་སེར་དམངས་གཙོ་ལུ་ཕུལ་ད་དགོ་ནི་མས་ལགས་གོ་སྐབས་འདི། ད་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་རུང་དོ་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྒྲིག་གཞི་ཅིག་ནང་ལུ་ག་ཅི་གསལ་ཏེ་སྦེ་འདུག་ཟེར་བ་ཅིན་ཁས་བླངས་གསལ་བསྒྲགས་འདི་ཚུ་ཚོགས་པའི་གི་མེ་ནི་ཕེསི་ཊོ་འབད་རུང་འདྲ་དེ་ལས་དེ་བཟུམ་སྦེ་པི་ལེ་ཇེསི་ཟེར་སླབ་མས་སྨོ་ལགས། ཁས་བླངས་གསལ་བསྒྲགས་དང་ག་ཅི་འབད་རུང་འབད་རུང་འདྲ་འདི་ཚུ་ཁུངས་དང་ལྡན་པའི་གི་མཛད་དགོ་པའི་གི་ཏེ་ད་སྒྲིག་གཞི་ཅིག་དེ་ནང་ལུ་བཙུགས་དགོ་པའི་གནད་དོན་འདི་ང་བཅས་ར་སྲིད་ཚོགས་ལས་བྱོན་མི་གི་གཞུང་གསུམ་ཧེ་མ་ལས་བྱོན་ཚར་ཡི་པ་སྨོ་ཤིག་ལགས། རིམ་པ་གསུམ་བྱོན་ཚར། དེ་ཚུ་གི་ཁ་ཐུག་ལས་ཏེ་ཕོ་ཚོད་མེད་པའི་གི་སྐུལ་བརྡ་ཅིག་དང་དེ་ལས་ངོས་ལེན་འབད་མ་ཚུགས་པའི་གི་ཁས་བླངས་ཅིག་གནང་ད་པའི་གི་ཕོ་ཚོད་ཅིག་བཙག་འཐུ་ལྷན་ཚོགས་ཀྱིས་དྲན་པ་ཅིག་ཚོར་ཚོརཝ་མེན་ན་མནོ་བའི་དོགས་པ་ཅིག་ཟ་སྟེ་སྦེ་ཡར་སོ་ཡི་ལགས། དེ་ཅིག་ག་དེ་སྦེ་མཇལཝ་སྨོ་ལགས། ལགས་སོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་འབད་བ་ཅིན་ལགས་ཏེ་རོགས་དགོ་པས་ཟེར་ཞུ་ནི་ལགས། ལགས་སོ། ད་ཁོང་གིས་དེ་སྦེ་ཟེར་དགོ་མི་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ལགས། ད་ང་བཅས་ར་ད་བཙག་འཐུ་འདི་ཏེ་ལོ་གཅིག་བ་ལོ་གཅིག་ཏེ་མངམ་སྦེ་ཏེ་ང་བཅས་ཀྱི་ད་དམངས་གཙོ་གི་རིང་ལུགས་འདི་ཏེ་ལོ་གཅིག་བ་ལོ་གཅིག་ཏེ་ཨ་ནི་འབདཝ་ད་ལུ་གཙོ་བོ་ར་རང་གི་ཏེ་མི་སེར་ཚུ་གིས་ད་ཚོགས་པ་ཚུ་གིས་ག་དེ་འབད་དེ་ཟེར་བ་ཅིན་ད་ང་བཅས་ར་ནཱ་ད་ལྟོ་ཏེ་ཚད་ལས་བརྒལ་བའི་གི་ཁས་བླངས་གསལ་བསྒྲགས་ཡང་ཅིན་འབད་མི་ཚུགས་པས་ཟེར་བཤད་པས་པ་ལགས། ང་བཅས་ཀྱིས་འབད་མི་ཚུགས་པས་ཟེར་བཤད་པས། བཤད་རུང་དེ་ལས་ཨ་ནི་འབད་འབདཝ་སྒང་ལས་མི་ཚུ་གིས་ཏེ་སེམས་དང་ད་ཨ་ནི་ཚུ་ཏེ་ད་ཁོང་ལྷོད་ནི་གི་དོན་ལས་ལགས། ཏེ་ང་བཅས་ཁ་ཐུག་ལས་བཏང་ན་མེན་པར་བཏངམ་ད་ལུ་ད་ང་བཅས་ཁ་ཐུག་ལས་འདི་གི་རེས་སྐབས་ཏེ་ཁས་བླངས་གསལ་བསྒྲགས་འདི་སྒྲུབ་མ་ཚུགས་ཀྱི་ཏེ་ད་གནད་དོན་ཡང་ཤརཝ་མས་པ་སྨོ་ཤིག་ལགས། ད་ཨ་ནི་བཟུམ་སྦེ་ཤར་འབདཝ་ད་ལུ་ད་གཙོ་བོ་ར་ད་ང་གིས་འབད་བ་ཅིན་ཁས་བླངས་གསལ་བསྒྲགས་འདི་འདི་ལམ་ལུགས་ཅིག་དགོ་པས་ཟེར་མནོཝ་མས་ལགས། དེ་འབདཝ་ད་ལུ་ལམ་ལུགས་འདི་ག་དེམ་ཅིག་དམ་དྲག་བཟོ་ནི་ཨིན་ན་འདི་ཡང་བལྟ་དགོ་པས་ལགས། ད་ག་དེ་སྦེ་སྨོ་ཟེར་བ་ཅིན་ད་ཧེ་མ་གི་ལམ་ལུགས་ནང་འབད་བ་ཅིན་ལགས། ད་ཁས་བླངས་གསལ་བསྒྲགས་འདི་ང་བཅས་ཀྱིས་ད་བཙག་འཐུ་རིམ་ཅིག་ཁ་ལས་ཏེ་ཟླཝ་གཅིག་གཉིས་དེ་ཅིག་གི་ཧེ་མ་ལས་བཙག་འཐུ་ལྷན་ཚོགས་ལུ་ཕུལ་སྦེ་འདུག་ལགས། བཙག་འཐུ་ལྷན་ཚོགས་ལུ་ཕུལ་སྦེ་འདི་སྒང་ཁོང་གིས་ག་ཅི་བལྟ་ནུག་ཟེར་བ་ཅིན་ད་ང་བཅས་ཀྱིས་ད་གནད་དོན་བཞི་དེ་ཅིག་བལྟ་ནུག་ཟེར་ཞུ་ནི་ལགས། གཅིག་འདི་ཏེ་ང་བཅས་ར་ད་མི་དབང་འབྲུག་རྒྱལ་གྱི་ཏེ་ཁེ་དབང་ལུ་ཐོ་ཕོག་ནུག་ག་ཕོག་པས་ག་མི་ཕོག་པས་ག། དེ་ལས་གཅིག་འདི་མི་སེར་དེ་ལས་སྐྱིད་སྡུག་གི་ས་གི་སྐྱིད་སྡུག་ལོ། དེ་ལས་ཆོས་ཀྱི་ཏེ་ཆོས་དང་འབྲེལ་བའི་གི་སྲིད་བྱུས། དེ་ལས་ང་བཅས་ར་གི་མི་གི་རིགས་དང་ཨ་ནི་ཚུ་སྐོར་ལས་ཏེ་ཚུད་མས་པ་ལགས། ཨ་ནེམ་ཅིག་བལྟ་སྦེ་གཞན་མི་ཚུ་མ་བལྟ་བལྟ་མ་ཚུགས་པས་ཟེར་ཞུ་ནི་ལགས། ཅིག་ཁོང་གིས་ད་ང་བཅས་ར་ཨ་ནི་འདི་ད་མ་པ་འདི་འདི་དགོཔ་ཅིག་འདུག། དེ་འབདཝ་ད་ལུ་འདི་གནམ་མེད་ས་མེད་ད་ཁས་བླངས་གསལ་བསྒྲགས་ཅིག་འདི་ཨ་ནི་སྦེ་འདུག་པ་ལགས། ད་རུང་ཁས་བླངས་གསལ་བསྒྲགས་ད་ལྟོ་ང་བཅས་ཀྱིས་ད་ཅིག་ཕུལ་བཞག་སྦེ་ཨ་ནི་ཁས་བླངས་མི་སྒྲུབ་སྒྲུབ་མི་ཚུགས་ཟེར་སླབ་མི་ཚུགས་པས་ལགས། ད་ག་ཅི་སྨོ་ཟེར་བ་ཅིན་ད་ཁས་བླངས་གསལ་བསྒྲགས་འདི་ད་ད་ལྟོ་ད་གཞུང་མེན་ཏེ་འབད་རུང་ལགས། ད་གཞུང་ཨིན་མི་འདི་གིས་འདི་རུང་ད་རུང་མ་པ་འདི་ཁས་བླངས་གསལ་བསྒྲགས་ཕྲང་སྟེ་ར་སླབ་པ་ཅིན་ང་བཅས་ཁས་བླངས་གསལ་བསྒྲགས་འདི་བརྒྱ་ཆ་ལས་80 90་དེ་ཅིག་འདི་གཞུང་གིས་ང་བཅས་ར་གི་ལོ་ལྔ་གི་འཆར་གཞི་ནང་ཚུད་དེ་འདི་འོང་པ་ལགས། འདི་དང་འཐདཔ་སྦེ་རང་གིས་ད་རུང་ཁས་བླངས་གསལ་བསྒྲགས་བཙུགས་ཏེ་འོང་མས་པ། ལགས། ད་ཨ་ནི་བཙུགསཔ་ད་ལུ་ད་འདི་ཡང་མ་པ་འདི་དཔེ་སྦེ་ཞུ་བ་ཅིན་ལགས། འདི་ག་དམངས་གཙོ་ཚོགས་པ་གིས་ད་ང་ར་དམངས་གཙོ་ཚོགས་པ་ཨིན་ཟེར་ཞུཝ་མེན་ལགས། ད་དམངས་གཙོ་ཚོགས་པ་གིས་འདི་ག་ཧེ་ལི་ཀོབ་ཊར་ཉོཝ་ད་ལུ་ག་ཡང་ཡིད་མ་ཆེས་པ་ཏེ་མ་པ་སྨོ་ཤིག་ལགས། དེ་འབདཝ་ད་ཤུལ་ལས་དམངས་གཙོ་ཚོགས་པ་གིས་ཧེ་ལི་ཀོབ་ཊར་འདི་ཉོ་ཚུགས་ཅི་པ་ཏེ། ད་ཨ་ནི་བཟུམ་ཅིག་ད་ཐོན་འོང་ཟེར་ཞུ་ནི་ལགས། ལགས། འབྲུག་ཕུན་ཚོགས་པའི་གི་ངོ་མགྲིན་ཚབ་ལུ་ཅོག་ར་འཐདཔ་སྦེ་ཞུ་གེ། གཅིག་ཁས་བླངས་གསལ་བསྒྲགས་འོས་འབབ་དང་ལྡནམ་སྦེ་བཙུགས་ནི་གི་འགན་འཁྲི་འདི་ང་བཅས་ར་ཚོགས་པ་གིས་འབག་དགོཔ་མ་གཏོགས་ཅིག་བཙག་འཐུ་ལྷན་ཚོགས་ཀྱིས་དེ་ནང་ལུ་ཏེ་ད་འོས་འབབ་ཡོདཔ་དང་མེདཔ་གི་དབྱེ་ཞིབ་མཛད་ནི་འདི་གཅིག་ལས་འགོ་བ་ཅིན་ལེགས་ཤོམ་མེན་མས་ཟེར་ནཱ་གིས་གསུངས་ཡང་གསུངས་ཏེ། གཅིག་ལས་འགོ་བ་ཅིན་ལེགས་ཤོམ་ཨིན་ན་མནོ་བའི་དོགས་པ་ཡང་ཟ་དགོཔ་ཐོནམ་མས། ག་ཅི་སྨོ་ཟེར་བ་ཅིན་སྲིད་དོན་གྱི་ལཱ་མཛད་མི་དང་བཙག་འཐུ་ནང་བྱ་རིམ་ནང་ལུ་བཅའ་མར་གཏོགས་མི་འདི་བཙག་འཐུ་གྲུབ་ན་མ་གྲུབ་ན་ཁས་བླངས་གུ་རག་ལས་ལགས། ཁས་བླངས་གུ་རག་ལས་དགོཔ་འདྲཝ་ཅིག་འབད་བ་ཅིན་ཚོགས་པ་གི་ཕོ་ཚོད་བཀལ་ཞིནམ་ལས་སྦེ་ཚོགས་པ་གི་དཔའ་ཚོད་བཀལ་ཞིནམ་ལས་སྦེ་ཁས་བླངས་འདི་ཏེ་ལེགས་ཤོམ་སྦེ་ར་མཛད་དགོཔ་དང་ཁས་བླངས་འདི་ཚུ་གཞན་གྱིས་མ་འབད་མི་ཁས་བླངས་ཅིག་ཏེ་ཚོགས་པ་འདི་གིས་འབད་དགོཔ་འདི་ཚུ་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་སྦེ་མཇལ། ཏེ་ད་རེས་ཀྱི་ལམ་ལུགས་དང་འཁྲིལཝ་ད་ལུ་ཡོདཔ་ཅིག་ཧ་ལམ་ཚོགས་པ་ག་ར་གིས་ཁས་བླངས་གསལ་བསྒྲགས་འདི་མ་དངུལ་གྱི་ནང་ན་ཚུད་ཚུདཔ་བཟུམ་ཅིག་ག་ར་གིས་ཡོདཔ་ཅིག་ཅོག་ར་འཐདཔ་སྦེ་ལམ་སེལ་ནི་ཟེར་ལམ་སེལ་དགོཔ་བཟུམ་ཅིག་ཟམ་རྐྱབ་ནི་ཟེར་ཟམ་རྐྱབ་ནི་ཟེར་བའི་གི་ཁས་བླངས་གསལ་བསྒྲགས་ཡོདཔ་ཅིག་ད་འབྲུག་མཉམ་རུབ་ཚོགས་པ་གིས་འདི་ཕུན་སུམ་ཚོགས་པ་གིས་འབག། ཕུན་སུམ་ཚོགས་པ་གིས་ཏེ་ད་མི་སེར་དམངས་གཙོ་ཚོགས་པ་དེ་ལས་ནཱ་འབྲུག་མཐུན་སྒྲིལ་ཚོགས་པ་ག་ར་བསྡོམས་གཅིག་སྦེ་བཟོ་ད་རུང་བཏུབ་སྦེ་འགྱོ་ནི་གི་ཉེན་ཁ་བཟུམ་ཅིག་སྦེ་མཇལཝ་མས་ལགས། དེ་ཅིག་ག་དེ་ཐུགས་བཞེད་གནང་དོ་ག་ཅིག། ལགས་སོ་ལགས། ཏེ་མ་པ་ཏེ་ཧེ་མ་ལས་ཡང་ཏེ་བཙག་འཐུ་ལྷན་ཚོགས་ཀྱིས་བསྐྱར་ཞིབ་འབད་བའི་གི་སྲོལ་ཡོད་ཟེར་ཞུ་ནི་ལགས། ཏེ་ཨིན་རུང་ཏེ་ཧེ་མ་མཐིལ་ཕྱིན་སྦེ་མ་མཛད། ཏེ་ད་རེས་འབདཝ་ད་ཏེ་དེ་ལས་ལྷག་སྟེ་གིས་སྦེ་མཛད་དགོ་པས་ཟེར། ཏེ་གཙོ་བོ་ར་མཛད་དགོ་མི་འདི་ཏེ་ཁས་བླངས་འདི་འབད་ད་པ་གིས་ཏེ་ལྷག་སྟེ་འགྱོ་མིན་འདུག། ཏེ་དེ་འབདཝ་ད་ཏེ་སྒྲུབ་ཐབས་ཀྱི་དོན་ལས་སྦེ་ཏེ་སྲིད་ཚོགས་ཀྱི་ཁ་ཐུག་ལས་ཏེ་མ་དངུལ་འདི་ཚུ་ག་དེ་སྦེ་བཅའ་སྒྲིག་རྐྱབ་ནི་ཨིན་ན་ག་ཏེ་ལས་འཚོལ་ནི་ཨིན་ན་ཟེར་བའི་གི་ཏེ་ཁོང་ར་ཁ་ཐུག་ལས་ཏེ་འདི་ཨིན་མས་ལགས། ཏེ་འདི་ཚུ་འདི་ད་ཏེ་འོས་འབབ་ཏེ་མ་གཞི་ང་བཅས་ར་སྲིད་ཚོགས་ཀྱི་རང་ལུ་ར་རང་རག་ལས་ཟེར་ཞུ་ནི། ཏེ་སྲིད་ཚོགས་ཀྱི་འགོ་ཁྲིདཔ་སྲིད་ཚོགས་ཀྱི་ཏེ་འཐུས་མི་ཏེ་ཁས་བླངས་བཟོ་མི་འདི་ང་བཅས་ཆ་ཁྱབ་ཨིན། ཏེ་འབྲུག་རྒྱལ་ཁབ་ཀྱི་གནས་སྟངས་རྒྱལ་ཁབ་ཀྱི་འོང་འབབ་ཕྱི་གི་གྲོགས་རམ་ག་དེམ་ཅིག་ཐོབ་ཨིན་ན་ལོ་ལྟར་བཞིན་དུ་ལོ་ལྔ་གི་འཆར་གཞི་གི་ནང་ན་ལུ་ག་དེམ་ཅིག་ཐོབ་ཨིན་ན་དེ་མེན་མི་གི་རིགས་ང་བཅས་ར་འབྲུག་རྒྱལ་ཁབ་ཀྱིས་ག་དེ་སྦེ་ཐོབ་ཚུགསཔ་ཨིན་ན་འདི་ཚུ་ག་ར་གིས་མཁྱེན་པས་ལགས། ཏེ་མཁྱེན་ཞིནམ་ལས་འདི་ལུ་གཞི་བཞག་སྟེ་སྦེ་ཏེ་བརྩམ་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་འདི་མེན་མི་གི་ག་ཏེ་མེད་པའི་གི་ཏེ་ཁས་བླངས་ཅིག་འབད་ད་པ་ཅིན་ཏེ་བཙག་འཐུ་ལྷན་ཚོགས་ཀྱིས་ད་ལྟོ་ཐུགས་བཞེད་གནང་མི་འདི་ཡང་ཏེ་འདི་ཚུ་ཏེ་བཙག་འཐུ་འདི་གི་སྒང་ལུ་ཁས་བླངས་འདི་འབད་ད་ཏེ་གྲུབ་ཞིནམ་ལས་ཁས་བླངས་འདི་གྲུབ་ནི་མེད། ཏེ་ཡང་གྲུབ་ནི་གི་དོན་ལས་ཏེ་ང་བཅས་ར་འབྲུག་རྒྱལ་ཁབ་ཀྱི་སྲིད་བྱུས་ལས་བརྒལ་ཏེ་གིས་སྦེ་མ་དངུལ་ཕར་དང་ཚུར་ལས་སྦེ་འཚོལ། ཏེ་ཨ་ནི་བཟུམ་སྦེ་འབད་དེ་ཡར་སོང་པ་ཅིན་ཏེ་འབྲུག་རྒྱལ་ཁབ་ཀྱི་མཚན་དང་སྙན་གྲགས་ལུ་སྐྱོན་ནི་གི་ཉེན་ཁ་ཡང་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་ཁོང་གིས་བསྐྱར་ཞིབ་མཛད་ནི་ཟེར་མི་འདི་ཏེ་མ་པ་ཏེ་ང་ར་ཁ་ཐུག་ལས་འབད་རུང་ཏེ་མ་བཏུབ་ཅིག་མིན་འདུག་ཟེར་ཞུ་ནི་ལགས། ཨིན་རུང་ནཱ་གིས་ད་ཅི་གསུངས་གནང་སྟེ་ཏེ་ཨ་ནི་ཏེ་ཡོདཔ་ཅིག་ཅོག་ར་འཐདཔ་སྦེ་ར་འོང་ནི་མས་ལགས། ཏེ་ཁས་བླངས་འདི་དབྱེ་བ་གནམ་མེད་ས་མེད་ཅིག་ཁྱད་པར་ཅིག་མི་འོང་ནི་བཟུམ་ཅིག་སྦེ་མཇལཝ་མས་ལགས། ཏེ་ད་ཁོང་གི་ཁ་ཐུག་ལས་འབད་རུང་དབྱེ་ཞིབ་མཛདཔ་ད་ལུ་ཏེ་ག་དེ་སྦེ་མཛད་ན་ང་བཅས་ཀྱིས་ཞུ་ནི་མེད། ཏེ་ལམ་ཅིག་སྟོན་ནི་ཟེར་བ་ཅིན་ཏེ་ལམ་གྱི་མ་དངུལ་འདི་ག་ཏེ་ལས་འཚོལ་ནི་ཟེར་བ་ཅིན་ཏེ་འདི་ཚུ་འདི་ཁོང་གིས་དྲི་བ་འདི་སྦེ་བཀོད་ནི་གི་ཏེ་ལམ་ལུགས་ཅིག་ང་གིས་མི་མཇལ་ཟེར་ཞུ་ནི་ལགས། ད་སྤྱིར་བཏང་གི་ང་བཅས་ར་གི་གོང་འཕེལ་གྱི་ལས་རིམ་ཆུ་ལམ་སློབ་གྲྭ་གསོ་བ་གི་མཐུན་རྐྱེན་འདི་ཚུ་སྤྲོད་ནི་གི་དོན་ལས་ཏེ་ཁས་བླངས་འདི་ཚུ་འདི་དབྱེ་བ་དཔྱད་དགོ་པས་མི་མཇལ་ལགས། འདི་མེན་པའི་གི་རིགས་ཏེ་ད་དུས་ཨ་རྟག་དང་མ་འདྲ་བའི་གི་ཁས་བླངས་རེ་ཐོན་སོང་པ་ཅིན་ཏེ་ཨ་ནི་ཚུ་འབད་ནི་དབྱེ་བ་འདི་དཔྱད་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ཏེ་གཞན་མི་འདི་ཚུ་འདི་ཏེ་ང་བཅས་མ་དངུལ་མིན་འདུག་ཟེར་ཁས་བླངས་ཡང་མ་འབད་ཏེ་མི་ཚུ་ཡང་མ་སྤྲོད་པར་བཞག་པ་འདི་མི་བཏུབ་པས། ཏེ་མཐུན་རྐྱེན་ཨིན་མས། འདི་ཏེ་ངེས་པར་དུ་དགོ་པའི་གི་མཐུན་རྐྱེན་ཨིན་མས། ཏེ་ཡོད་རུང་འདྲ་མེད་རུང་འདྲ་མ་དངུལ་ག་ཏེ་ལས་འཚོལ་ཏེ་འབད་རུང་འདི་ཚུ་འདི་བྱིན་དགོཔ་འོང་མས་ལགས། དེ་འབདཝ་ད་ཁྱོད་ཀྱིས་མ་དངུལ་འདི་འདི་ལས་བཏོན་ཏེ་གིས་སྦེ་ཕར་སྒྲུབ་ནི་ཟེར་མི་འདི་མིན་འདུག། དེ་འབད་ནི་འདི་གིས་ཏེ་ཨ་ཕི་ཁྱོད་ཀྱིས་སྲིད་ཚོགས་ཀྱི་ནང་ལས་ལམ་སྟོན་ནི་འདི་ཏེ་འོས་འབབ་མིན་འདུག་ཟེར་བཞག་ད་པ་ཅིན་ཏེ་དེ་ལས་ཏེ་ང་བཅས་ར་འབྲུག་རྒྱལ་ཁབ་འདི་གོང་འཕེལ་ཡར་རྒྱས་མེན་པར་ཏེ་མར་ད་འགྱོ་ནི་གི་ཏེ་ཉེན་ཁ་ཅིག། ཏེ་གཅིག་འདི་ཏེ་ང་ར་གིས་མནོ་བསམ་བཏང་མི་འདི་ལགས། ད་མ་པ་ཁོང་གིས་བསྐྱར་ཞིབ་མཛད་ནི་ཟེར་འདུག་ལགས་ད་ལྟོ། ཏེ་དེ་འབདཝ་ད་བསྐྱར་ཞིབ་མཛདཔ་ད་ལུ་དུས་མ་བསྟུནམ་རེ་ཐོན་པ་ཅིན་ག་ཅི་མཛད་ན་འདི་ཧིང་སངས་ས་མིན་འདུག་ཟེར་ཞུ་ནི་ལགས། ཏེ་ཁས་བླངས་འདི་ཚུ་ཏེ་ཕུལ་ད་སྦེ་ཏེ་འདི་ཁས་བླངས་འདི་མི་བཏུབ་པས་ཟེར་བ་ལས་ཁས་བླངས་འདི་ཆ་མེད་འགྱོ་བ་ཅིན་ཏེ་སྲིད་ཚོགས་བཅའ་མར་གཏོགས་མ་ཆོགཔ་སྦེ་ཨིན་ན་ཟེར། ཏེ་ང་བཅས་དོགས་པ་ཅིག་ཨ་ནི་འདུག་པ་ལགས། ཏེ་ཁས་བླངས་འདི་ཏེ་མ་ཆོག་པ་ཅིན་ཏེ་ཁས་བླངས་མེདཔ་སྦེ་བཅའ་མར་གཏོགས་ཆོག་ཟེར་ཨིན་ན་ལགས། ཅིག་འདི་ཏེ་ཨ་ནི་བཟུམ་ཅིག་ཡང་ཏེ་ཧིང་སངས་ས་ཅིག་དགོ་པས་པ་ལགས། ཏེ་ང་བཅས་ཀྱིས་ཁས་བླངས་འདི་དབྱེ་ཞིབ་རྐྱབ་ད་ལུ་ཏེ་མ་འགྲུབ་མི་འདི་ཚུ་ག་ར་བཏོན་བཏང་སྦེ་ཏེ་ལྷག་མཇུག་རྐྱངམ་ཅིག་ཁས་བླངས་འབད་ཆོག་ཟེར་མི་ཅིག་དགོ་པས། ཡང་ཧིང་སངས་ས་ཅིག། ཏེ་ད་ལྟོ་ང་བཅས་ཀྱིས་ག་དེ་སྦེ་གོ་དོ་ཟེར་བ་ཅིན་ཏེ་ཁས་བླངས་འདི་ཕུལ། ཏེ་དེ་འབདཝ་ད་ཡར་ལས་ཏེ་འདི་ང་བཅས་ཀྱིས་ངོས་ལེན་འབད་མི་ཚུགས་པས། འདི་འབད་མི་ཆོག་པས་ཟེར་བ་ཅིན་ཏེ་ཡོདཔ་ཅིག་ཁས་བླངས་ཀྱི་ཀི་དེབ་འདི་ཏེ་ཆ་མེད་འགྱོ་ནི་གི་ཉེན་ཁ་ཡང་འདུག་ལགས། ཏེ་དེ་སྦེ་ཡར་སོང་པ་ཅིན་ཏེ་སྲིད་ཚོགས་ཡང་བཅའ་མར་གཏོགས་མ་ཆོག་པའི་གི་གྲངས་སུ་ཚུད་ནི་གི་ཉེན་ཁ་ཡང་འདུག་པ། ད་ཏེ་སྒྲིག་གཞི་ལམ་ལུགས་ཟེར་འོང་ལས་ཏེ་གོ་བ་ག་དེ་སྦེ་ལེན་དོ་མ་ལས་ཏེ་སྟབས་མ་བདེཝ་ཐོན་སྲིད་ནི་མས། ཏེ་ད་ལྟོ་ལས་ར་ཏེ་ཁོང་གིས་ག་དེམ་ཅིག་ཁས་བླངས་གསལ་བསྒྲགས་འདི་འོས་འབབ་མེད་མི་འདི་ཚུ་ག་ར་ཏེ་ཁུངས་ར་ཁུངས་སྐྱེལ་མ་ཚུགས་པ་ཅིན་བཏོན་བཏང་ནི་འདི་གིས་ཁས་བླངས་ཀྱི་གྲངས་སུ་མི་ཚུད་ཟེར་ཨ་ནི་བཟུམ་ཅིག་ཧིང་སངས་ས་སྦེ་གནང་པ་ཅིན་ཏེ་ག་ར་གིས་ཏེ་བཟོ་བའི་སྐབས་ལུ་ཡང་ཏེ་སེམས་ཁར་བཞག་ནི་གི་ ཏེ་ཁག་ཆེ་ཟེར་ཞུ་ནི། ལགས། འབྲུག་མཉམ་རུབ་ཚོགས་པའི་གི་མགྲིན་ཚབ་ལུ་ཅིག་ད་ཚོགས་པའི་ཁ་ཐུག་ལས་ད་ཅི་ང་ཞུ་དོ་བཟུམ་སྦེ་བཙག་འཐུ་གི་བྱ་རིམ་ནང་ལུ་ཁས་བླངས་འདི་གཙོ་བོ་ཅིག་མས་ལགས། བཙག་འཐུ་འགྲུབ་ག་མི་འགྲུབ་ག་ཅིག་འདི་ཁས་བླངས་གུ་རག་ལས་དགོ་པས། ཁས་བླངས་གུ་རག་ལསཔ་ད་ལུ་ཁས་བླངས་འདི་ཁག་ཆེཝ་ད་ལུ་ཁས་བླངས་འདི་འོས་འབབ་ཡོདཔ་ཨིན་ན་མེན་ན་གི་དབྱེ་ཞིབ་མཛད་ནི་འདི་ཚོགས་རྒྱན་བཙུགས་མི་ཚུ་གི་འགན་ཁུར་འབད་དོ་བ་ལགས། ད་དཔེ་སྦེ་ཞུ་དོ་བཟུམ་འབད་བ་ཅིན་སྲིད་ཚོགས་ཀ་པ་འདི་གིས་འབྲུག་རྒྱལ་ཁབ་འདི་གི་གངས་འདི་ཚུ་ག་ར་དེད་ཞིནམ་སྦེ་ཐང་སྦེ་བཟོ་སྟེ་སྦེ་ཕུལ་ནི་ཟེར་བའི་གི་ཁས་བླངས་མཛད་ད་དེ་སྦེ་ཞུ་རུང་དེ་གི་དབྱེ་ཞིབ་འདི་འོས་འབབ་ཡོད་ག་མེད་ག་འདི་རུང་ཚོགས་རྒྱན་བཙུགས་མི་ཚུ་གི་ཕྱག་ལུ་བཞག་ནི་མ་གཏོགས་ཅིག་བཙག་འཐུ་ལྷན་ཚོགས་ཀྱིས་ཏེ་དེ་ནང་ལུ་ཏེ་ད་ཏེ་ཁས་ལེན་འབད་མི་ཚུགས་པས་ལོ་འབད་ཚུགས་པས་ལོ་ཟེར་བའི་ལོ་རྒྱུས་མ་ཤེས་པར་ཞིནམ་ལས་ཚོགས་རྒྱན་བཙུགས་མི་ཚུ་ལུ་གོ་བརྡ་ལེགས་ཤོམ་སྦེ་སྤྲོད། དེ་ལས་སྲིད་ཚོགས་ཀྱི་འདི་ཚུ་ལུ་འབད་རུང་ཁྱེད་རའི་ཁས་བླངས་འདི་ཚུ་གི་གོ་བརྡ་འདི་ཚུ་ལེགས་ཤོམ་སྦེ་ཏེ་ད་འདི་ཚུ་འོས་འབབ་ཡོདཔ་དང་ཨིན་ན་ཡོདཔ་ཨིན་ན་དང་མེན་མི་གི་ཏེ་གོ་བརྡ་ཅིག་ལེགས་ཤོམ་སྦེ་སྤྲོད་དེ་སྦེ་བཞག་ནི་མ་གཏོགས་ཅིག་ཁས་བླངས་འདི་ཚུ་དབྱེ་ཞིབ་འབད་ཏེ་ད་ཚོགས་པ་འདི་ཁས་བླངས་ལས་བརྟེན་ཏེ་སྦེ་བཙག་འཐུ་གྲུབ་དགོ་པས་ཟེར་ཁས་བླངས་འདི་ཚུ་ཕྱི་སེལ་ར་སེལ་སྔོན་མ་ལས་རྐྱབ་ད་འདྲཝ་ཅིག་འབད་བ་ཅིན་ཨ་ཙི་ཙི་འོས་འབབ་ཡོདཔ་བཟུམ་ཅིག་སྦེ་མི་མཇལ་ནི་བཟུམ་ཚུ་མས། གཙོ་བོ་ར་མི་སེར་ལུ་གོ་བརྡ་ལེགས་ཤོམ་སྦེ་སྤྲོད། ཤེས་ཡོན་ལེགས་ཤོམ་སྦེ་སྤྲོད། ཁས་བླངས་འདི་འགྲུབ་ཚུགས་པའི་ཁས་བླངས་ཨིན་ན་འོས་འབབ་ཡོདཔ་ཨིན་ན་མེན་ན་གི་ཁས་བླངས་འདི་ཚུ་དབྱེ་ཞིབ་འབད་དགོ་པའི་གོ་བརྡ་སྤྲོད་ད་པ་ཅིན་འཐུས་ནི་མས་ཟེར་བའི་གི་དོགས་པ་ཟ་མི་རེ་འདུག་ལགས། ལགས། བཀའ་དྲིན་ཆེ་ལགས། མ་གཞི་ནཱ་ལས་གསུངས་དོ་བཟུམ་ར་ཨིན་མས་ལགས། ཏེ་མདང་ཞག་ནི་བཙག་འཐུ་གི་ཁྱབ་བསྒྲགས་འདི་ལྷོད་སྦེ་སྦེ་ཏེ་ང་གིས་དེ་ནང་ཚར་གཅིག་བལྟཝ་ད་ལུ་ཏེ་ཁས་བླངས་ཀྱི་ནང་ལུ་ཏེ་གཅིག་འདི་ཁྲལ་དང་འབྲེལ་བའི་གི་ཏེ་བཙུགས་མི་ཆོག་ཟེར་ཏེ་ཨ་ནི་འདི་ཏེ་འོས་འབབ་ཅིག་འདུག་ཟེར་མནོ་དེ་སྦེ་མཇལ་ཡི་ལགས། ག་ཅི་སྨོ་ཟེར་བ་ཅིན་ཐད་ཀར་དུ་ཏེ་ད་དངུལ་འབྲེལ་དང་འབྲེལ་བ་ཡོད་པའི་གི་ཏེ་ཁས་བླངས་འདི་ཚུ་འདི་མ་བཙུགས་པར་བཞག་ད་རུང་ཏེ་བཏུབ་ནི་བཟུམ་སྦེ་དེ་སྦེ་མཇལ་ཡི། ད་དེ་མ་ཡིན་པའི་གི་གཞན་གྱི་རིགས་ཐབས་འདི་ལགས། ད་གཞན་གྱི་རིགས་ཐབས་འདི་ཁས་བླངས་ང་བཅས་ཀྱི་སྲིད་ཚོགས་འདི་ཚུ་གིས་དེ་ལས་ག་ཅི་བཟུམ་འབད་བ་ཅིན་དྲག་ག་ག་དེ་སྦེ་འབད་བ་ཅིན་མི་སེར་ལུ་ཕན་ཐོགས་པས་ན། ད་མི་སེར་ལུ་ཕན་མ་ཐོགས་པའི་གི་ཁས་བླངས་འབད་དེ་ཚོགས་རྒྱན་མི་ཐོབ་ཟེར་མི་འདི་ང་བཅས་ཀྱིས་ཤེས་ལགས། ད་ཨ་ནི་འབདཝ་ད་ང་བཅས་ཀྱིས་བཟོ་བཞག་མི་གི་ཁས་བླངས་འདི་ད་ནཱ་ལས་ཏེ་རོགས་ཁོང་ར་ཧེ་མ་གི་སྒྲིག་གཞི་ཅིག་འདུག་ལགས། ང་བཅས་རའི་གི་མི་དབང་མངའ་བདག་རིན་པོ་ཆེ་གི་ཁས་དབང་ལུ་ཐོ་ཕོག་མི་ཕོག། དེ་ལས་ཆོས་དང་འབྲེལ་བ་གི་ཁས་བླངས་ཡོད་ག་མེད་ག། ལུང་ཕྱོགས་ཁྱད་པར་ཆེ་ཆུང་གི་ཁས་བླངས་ཡོད་ག་མེད་ག། སོ་ཨ་ནི་3Rs ཟེར་ཁོང་གི་ཨ་ནེམ་ཅིག་ཡོད་ལགས། ལགས། Royal, Religion and དེ་ལས་ཨ་ནི་Regional ཟེར་ཧམ་པ་གསུམ་སྦེ་བརྩི་ནུག། ཏེ་ཨ་ནི་གསུམ་གུ་གཞི་བཞག་སྦེ་གཟིགས་ད་པ་ཅིན་གཞན་མི་འདི་འདི་ག་ཅི་སྨོ་ཟེར་བ་ཅིན་བཙག་འཐུ་གྲུབ་ཚརཝ་ད་གཞུང་སྐྱོང་མི་འདི་སྲིད་ཚོགས་འདི་འབད་དོ་བ་ལགས། བཙག་འཐུ་ལྷན་ཚོགས་མེན་མས། ཏེ་བཙག་འཐུ་ལྷན་ཚོགས་ཀྱིས་ལཱ་ག་ཅི་འབད་ནི་ཨིན་ན་ག་དེ་སྦེ་འབད་ནི་ཨིན་ན་ཏེ་བཙག་འཐུ་ལྷན་ཚོགས་ཀྱིས་ང་བཅས་ཀྱི་ཁས་བླངས་གུ་པུ་ར་དེ་སྦེ་ཞིབ་དཔྱད་རྐྱབ་སྡོད་པ་ཅིན་ཏེ་མར་གཞུང་སྐྱོང་མི་ག་ལས་ཏེ་འདི་ནང་ལུ་བཙག་འཐུ་ལྷན་ཚོགས་ཀྱིས་འབད་དོ་བཟུམ་སྦེ་འགྱོ་ནི་གི་ཉེན་ཁ་ཡང་འདུག་ཟེར་ཞུ་ནི། གཉིས་པ་འདི་ད་སྲིད་ཚོགས་ཀྱི་ཁས་བླངས་གསལ་བསྒྲགས་འདི་བཟོ་ད་སྨོ། བཟོ་སྟེ་འབད་ས་ཅིག་རུང་གཞུང་སྐྱོང་ནི་སྦེ་ཡར་འཛུལ་ཚརཝ་ཅིག་ཡར་གཞུང་ང་བཅས་ཀྱི་ཁས་བླངས་གསལ་བསྒྲགས་ཀི་ཏབ་འདི་ཡར་ལུ་གཞུང་གི་ནང་ལུ་ཏེ་གཙང་སོང་གཙངམ་སྦེ་དེ་སྦེ་བཙུགས་ནི་མིན་ནུག་ཟེར་ཞུ་ནི་ལགས། ཡར་གྱི་སྲིད་བྱུས་གཞུང་གི་ནང་ལུ་ཡོད་མི་གི་སྲིད་བྱུས་ལམ་ལུགས་ཧེ་མ་གི་འདི་ཚུ་གིས་ག་དེ་སྦེ་མཛད་བཞག་ནུག་ག། དེ་དང་འབྲེལ་བ་ག་དེ་སྦེ་འདུག་ག། ཡར་ལྷོདཔ་ད་དོ་རུང་ང་བཅས་རའི་སྲིད་དོན་ཚོགས་པ་གིས་དོ་རུང་རྒྱལ་ཁབ་ཀྱི་ཁག་ཆེ་ཧིང་གི་གཙོ་རིམ་དང་འཁྲིལ་ཞིནམ་ལས་ཕྱི་གསལ་ནང་གསལ་རྐྱབ་ནི་གི་གོ་སྐབས་ཅིག་དོ་རུང་ཡར་ལུ་ཡང་ལེན་ནི་ཡོད། ཏེ་ཨ་ནི་འབདཝ་ད་ང་བཅས་སྲིད་དོན་ཚོགས་པ་འདི་ཚུ་ཏེ་ནཱ་ལས་ཏེ་ཁས་བླངས་གསལ་བསྒྲགས་འབད་ནཱ་ལས་ད་ཐབས་ཤོར་སོང་བཟུམ་སྦེ་ཡར་གཞུང་སྐྱོང་ནང་ལུ་འགྱོ་ནི་མེད་ཟེར་ཞུ་ནི་ལགས། ཡར་ལྷོདཔ་ད་དོ་རུང་ད་ཏེ་མི་སེར་གྱི་འགན་ཁུར་བཀལ། མི་སེར་གྱི་བློ་གཏད་ཡིད་ཆེས་སྦེ་བཙག་འཐུ་གྲུབ་ཚར་ཞིནམ་ལས་མནོ་བསམ་ཐེབས་བཏང་སྟེ་སྦེ་ཡར་ལྷོདཔ་ད་དོ་རུང་ལོག་འབད་ནི་གི་གོ་སྐབས་ཡོད་ཟེར་ཞུ་ནི། ཨ་ནི་འབདཝ་ད་གནམ་མེད་ས་མེད་ར་འདི་ཏེ་དབྱེ་བ་ཕྱེ་དགོཔ་ཅིག་མིན་ནུག་ཟེར་ཞུ་ནི། ལགས། ང་སྐར་མ་རེ་རེ་འདི་རུ་གོ་སྐབས་ཕུལ་དགོ་ནི་མས་ལགས། ད་དགོངསམ་མ་ཁྲེལ། ཨ་ནི་འབདཝ་ད་ལུ་དང་པ་ར་ང་འབྲུག་མཐུན་སྒྲིལ་ཚོགས་པ་ལུ་ད་ཅི་སྲིད་ཚོགས་ག་ར་བྱོན་ཏེ་འབད་རུང་ཁས་བླངས་གསལ་བསྒྲགས་འདི་མཛདཔ་ད་ལུ་དེ་གི་མ་དངུལ་གྱི་ཏེ་ད་སོརསི་མ་དངུལ་གྱི་འབྱུང་ཁུངས་ཀྱི་ས་གོ་འདི་སྟོན་དགོ་ཟེར་བའི་གི་ད་དེ་ནང་ལུ་སྒྲིག་གཞི་ཅིག་ནང་ལུ་དེ་སྦེ་ཚུད་དེ་ཡོདཔ་སྦེ་ང་ར་མཇལ། ཨ་ནི་འབདཝ་ད་ལུ་གཞུང་སྐྱོང་འདི་ད་ལྟོ་གཞུང་སྐྱོང་འདི་ཡོད་མི་དང་ལྡོག་ཕྱོགས་སྦེ་བཞུགས་མི་ཚུ་ཐད་ཁར་ཡོདཔ་འདྲཝ་ཅིག་འབད་བ་ཅིན་མ་དངུལ་གྱི་འབྱུང་ཁུངས་ཅིག་ག་ཏེ་ལས་ནཱ་ར་ཕྱེ་ཚུགས་ནི་མས། ད་ལྟོ་ཡང་ཚོགས་ཁང་ནང་ར་མ་བཞུགས་མི་ད་ལྟོ་གཞུང་ནང་ལུ་མ་འཛུལ་མི་ཚུ་དབང་དུ་བཏངམ་འདྲཝ་ཅིག་འབད་བ་ཅིན་ཏེ་གཞུང་སྐྱོང་ཞིནམ་ལས་མ་དངུལ་གྱི་ར་ཁུངས་འདི་ག་ཏེ་འདུག་ག། ག་ཏེ་ལས་ཐོབ་ནི་ན་གི་གྲོགས་རམ་འདི་ཚུ་འཚོལ་ནི་མ་གཏོགས་ཅིག་གཞུང་མ་ཐོབ་ལས་ར་མ་དངུལ་གྲོགས་རམ་འཚོལ་ནི་དང་དེ་ཚུ་ཏེ་ལམ་ལུགས་དང་ཡང་འགལ་བ་འོང་ག་མི་ཤེས། ཨ་ནི་འབདཝ་ད་ལུ་དེ་ཅིག་ད་མཐུན་ཏོག་ཏོ་ཡོད་དོ་བཟུམ་སྦེ་མཇལཝ་མས་ག་ཟེར་མི་སྐར་མ་གཅིག་ཕུལ་གེ་ལགས། ད་ ལགས། མ་པ་ད་ང་བཅས་ར་ཏེ་སྲིད་ཚོགས་འདི་གསརཔ་སྦེ་ད་ལྟོ་ང་བཅས་ར་འཆར་གཞི་འདི་ཚུ་བརྩམ་མི་ནང་འབད་འབདཝ་ད་ལུ་ད་ཨ་ནི་ཚུ་ག་ར་ཏེ་བསླབ་བྱ་ལེགས་ཤོམ་མས་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་ལས་ཕར་ལུ་ང་བཅས་ར་མི་སེར་གྱི་གདོང་ཁར་འགྱོ་སྟེ་གིས་སྦེ་ཨ་ནི་དང་ཨ་ནི་འབད་ནི་ཨ་ནི་བཅའ་ནི་ཟེར་ཞུཝ་ད་ལུ་དེ་དང་བསྟུན་ཏེ་སྦེ་གི་འོས་འབབ་ཡོད་པའི་གི་ཏེ་ད་ལམ་ལུགས་དང་ཏེ་ང་བཅས་ར་གི་བང་མཛོད་ནང་གི་གནས་སྟངས་འདི་ཧ་གོཝ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ནཱ་ལས་ཕར་ཞུ་མི་འདི་ཏེ་ཐད་ཀར་དུ་འགྲུབ་ཚུགས་ཡོད་པ་ལགས། ད་ཨ་ནི་ང་བཅས་ར་མི་སེར་གྱིས་ད་ལྟོ་ག་ཅི་ང་བཅས་ནཱ་ལས་ཕར་ལུ་ལོ་རྒྱུས་སླབ་སྦེ་འབདཝ་ད་ལུ་ག་ཅི་ཞུཝ་སྨོ་ཟེར་བ་ཅིན་ད་ང་བཅས་སྲིད་ཚོགས་འདི་ཚུ་ཤོབ་རྐྱབ་ནི་འདི་དྲག་ར་དྲག་པས་ཟེར། ད་རེས་ཀྱི་གནས་སྟངས་འདི་འགྱུར་བཅོས་འདི་ཨ་ནི་སྲིད་བྱུས་འདི་ཚུ་འགྱུར་བཅོས་འགྱོ་འབད་མི་འདི་ང་ར་གིས་བལྟ་བ་ཅིན་ཨ་ནི་ལས་བརྟེན་ཏེ་མེན་ན་ཟེར། ད་མ་པ་འདི་ཏེ་རུང་མི་སེར་གྱིས་ད་ཧ་གོ་དེས་ལགས། ལགས། ནཱ་ལས་ཕར་ལུ་འོས་འབབ་མེད་པའི་གི་ཏེ་ནཱ་ལས་ཕར་སླབ་མཐོང་པ་ཅིན་ད་རེས་ང་བཅས་ཡང་ཧ་གོ། ཏེ་འདི་འབད་མི་ཚུགས་ཟེར་མི་འདི་ང་བཅས་ཀྱིས་ཤེས་ཟེར། ལགས། ཨིན་ས་ཅི་རུང་ཏེ་འགོ་དང་འགོ་ལས་ར་ཡར་བཙག་འཐུ་ལྷན་ཚོགས་ནང་ལས་ཏེ་ང་བཅས་ཀྱི་ད་སྐུལ་བསྒྲགས་ཀྱི་འདི་ཚུ་ལས་རིམ་འདི་ཚུ་ཡར་ལས་ཆ་འཇོག་མ་གནངམ་ལས་ཏེ་ཡར་ལས་ཞིབ་དཔྱད་ཅིག་གནང་ད་པ་ཅིན་ཏེ་མར་མི་སེར་གྱི་ཐད་ཁར་ལྷོད་པའི་ངང་ལས་འདི་ཏེ་ཧིང་སངས་ས་སྦེ་འགྱོ་འོང་ཟེར། ལགས། ཏེ་ང་རའི་ཁ་ཐུག་ལས་འདི་ཏེ་རྒྱབ་སྐྱོར་ཡོདཔ་སྦེ་ཞུ་ཡི་ལགས། གོང་མ་ཅིག་ད་སྐར་མ་རེ་རེ་འབདཝ་ད་ལུ་སྐར་མ་ཁ་ཤས་30་དེ་རེ་ཕུལ་སོང་ནུག་གོང་མ་ཅིག། ལགས། ཨ་ནི་བཅུད་བསྡུ་སྟེ་སྦེ་ར་གསུང་གནང་ལགས། ད་ད་ང་བཅས་ནི་ད་ང་བཅས་ཁས་བླངས་གསལ་བསྒྲགས་ཀྱི་དོན་ལས་མ་དངུལ་སོ་སོ་སྦེ་ཏེ་ག་དེ་སྦེ་ཏེ་ང་བཅས་ཀྱིས་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱིས་ཨ་ནི་ཁས་བླངས་གསལ་བསྒྲགས་ཚུ་འདི་ལུ་ཏེ་ང་བཅས་ཀྱི་ནང་འཁོད་ཀྱི་ཏེ་ང་བཅས་འོང་འབབ་འདི་ག་ཏེ་ཡོདཔ་ཨིན་ན་འདི་ང་བཅས་ཀྱིས་མ་པ་ད་ཧ་ལམ་ཅིག་ཕོ་ཚོད་མཐོངམ་མས་པ་ལགས། དེ་ལས་ཏི་རུ་འདི་ག་ཏེ་ལུ་མ་དངུལ་འདི་ག་ཏེ་ལུ་ཐོན་ནི་ཨིན་ན་ཨ་ནི་ཚུ་ད་སྲིད་བྱུས་མང་ཤོས་འདི་ཨ་ནི་ཚུད་འོང་ཟེར་ཞུ་ནི་ལགས། ཏེ་ད་རེས་ནངས་པ་ང་བཅས་ད་མ་དངུལ་སོ་སོ་སྦེ་ལེན་དགོ་པ་ཅིན་ད་ང་བཅས་འདི་ཆོག་ཡང་མི་ཆོག་པས་སྨོ་ཤིག་ལགས། ད་དཔེ་སྦེ་ཞུ་བ་ཅིན་ད་རང་རྩིས་ཚུ་གི་ད་ཡིག་ཚང་ཅིག་བདག་འཛིན་འཐབ་ནི་ཡང་ད་རེས་ནངས་པ་རང་གིས་སྤྲོད་དེ་འབད་དགོ་པས། ཏེ་གཞུང་གི་ནང་ཏེ་རྩ་ཁྲིམས་ཆེན་མོ་ནང་ཡང་ཏེ་ཏི་རུ་འདི་ལེན་ནི་མེདཔ་ཅིག་སྦེ་ཨ་ནི་འདུག། དེ་འབདཝ་ད་གཞུང་གི་མ་དངུལ་དང་འཁྲིལ་ཏེ་ར་དེ་ལས་གཞུང་ཐོབ་ད་འདི་མནོ་བསམ་སོ་སོ་ཅིག་སྦེ་འོང་ནི་མས་པ་ལགས། ཏེ་ལགས། འབྲུག་ཕུན་སུམ་ཚོགས་པའི་མགྲིན་ཚབ་ལགས། ལགས་སོ། མ་པ་མ་དངུལ་ཐད་ཁར་ཡོདཔ་ད་ལུ་ཏེ་གཞུང་སྐྱོང་ནི་གི་བཅའ་སྒྲིག་འབདཝ་ད་ལུ་ཏེ་མཁྱེན་དགོཔ་འདི་ཁག་ཆེ་བས་ལགས། རྒྱལ་ཁབ་ཀྱི་བང་མཛོད་ནང་ག་དེམ་ཅིག་ཡོད་ག། ལོ་ལྟར་བཞིན་དུ་ག་དེམ་ཅིག་ནང་ན་འོང་དོ་ག། ཕྱི་ཁར་ག་དེམ་ཅིག་འགྱོ་དོ་ག། ཏེ་ང་བཅས་ར་ཕྱིའི་རྒྱལ་ཁབ་ནང་ལས་གྲོགས་རམ་ག་དེམ་ཅིག་ཐོབ་དོ་ག། ཏེ་དེ་མི་ཚད་ང་བཅས་ར་གི་ཕྱིར་ཚོང་གི་ནང་ག་དེམ་ཅིག་ཏེ་ཐོབ་དོ་ག། འདི་ཚུ་འདི་ག་ར་གིས་མཁྱེན་དགོཔ་ཅིག་འདུག་པ། ཏེ་གཞུང་སྐྱོང་ནི་ཟེར་བ་ཏེ་ཧ་ཆེ་ཅིག་མིན་འདུག། ཏེ་འདི་ཚུ་ག་ནི་ཡང་མ་མཁྱེན་པར་ཏེ་ཐབ་ཐོབ་སྦེ་གཞུང་སྐྱོང་ནི་ཟེར་བ་ཡང་མི་བཏུབ་པས་ལགས། ཏེ་ཨ་ནི་གཞི་འདི་ཨ་ནི་ཚུ་ལུ་བཞག་དགོ་པས་ལགས། ད་ཨ་ནི་ལས་བཏང་ནི་འདི་གི་ལས་ལྷག་ཏེ་ཐེབས་དགོ་པ་ཅིན་ཏེ་ད་རེས་ནངས་པ་ཏེ་རྒྱལ་སྤྱི་གི་དངུལ་འབྲེལ་ལས་སྡེ་ཚུ་ནང་ལས་སྦེ་སྐྱེད་ག་ནི་བ་ཆུང་མི་གི་ཏེ་སྐྱིན་འགྲུལ་དུམ་གྲ་རེ་གནང་ནི་འདུག་ལགས། ཏེ་འདི་ཚུ་འདི་ང་བཅས་ར་རྒྱལ་ཁབ་ལུ་ཕན་ཐོགས་པའི་གི་སྐྱིན་འགྲུལ་མས་པ་ལགས། ད་ཨ་ནི་ཚུ་ལས་བཏང་ནི་ཨིན་ཟེར་མི་ཅིག་ཏེ་ཧིང་སངས་ས་སྦེ་ཕུལ་དགོཔ་འདུག་པ་ལགས། མཇུག་ར་ལགས། བཀའ་དྲིན་ཆེ། མ་གཞི་ཨ་ནི་འདི་ཁག་ཆེ་ཟེར་ཞུ་ནི་ལགས། ཏེ་ཁག་ཡང་ཆེ། ང་བཅས་སྲིད་དོན་ཚོགས་པ་ཚུ་གིས་འདི་ཧེ་མ་ལས་ལཱ་འབད་དེ་ར་ཡོད་ཟེར་ཞུ་ནི་ལགས། ང་བཅས་ཁས་བླངས་གསལ་བསྒྲགས་བཟོཝ་ད་མ་དངུལ་འདི་ག་དེ་སྦེ་ལང་ག་མི་ལང་ག། འདི་འོས་འབབ་འདུག་ག་མིན་འདུག་ག། མ་དངུལ་གྱི་ང་བཅས་ར་གི་ནང་འཁོད་འོང་འབབ་ཀྱིས་ལང་མི་གི་ཁས་བླངས་གསལ་བསྒྲགས་ཨིན་ན་མེན་ན་ཧེ་མ་ལས་ར་ཞིབ་དཔྱད་འབད་དེ་བཙུགས་ནི་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ། ད་རིས་ང་བཅས་ར་ཚོགས་པ་བཞི་གི་མགྲིན་ཚབ་ནང་ལུ་བྱོན་ཞིནམ་ལས་འབདཝ་ད་ལུ་བཙག་འཐུ་ལྷན་ཚོགས་ཀྱི་གསལ་བསྒྲགས་ལ་ལུ་གནང་མི་འདི་ལུ་ངོས་ལེན་ནི་ཡོད་པའི་གསུངས་ཏེ་ལ་ལུ་ཅིག་ནཱ་གི་ཁ་ཐུག་ལས་ཏེ་ཐུགས་ཀྱི་དོགས་པ་ཡོད་པའི་གསུངས་ཏེ་ལགས། ད་ཐུགས་ཀྱི་དོགས་པ་ཡོདཔ་འདྲཝ་ཅིག་འབད་བ་ཅིན་ཏེ་དོགས་པ་འདི་དོགས་པ་རུ་མ་བཞག་པར་ཞིནམ་ལས་མ་འོངས་པའི་གི་བཙག་འཐུ་གི་ཏེ་ད་ལམ་ལུགས་འདི་ཧིང་སངས་ས་དང་བདེ་ཏོག་ཏོ་སྦེ་འགྱོ་བཏུབ་ནི་གི་དོན་ལུ་ནཱ་གི་ཁ་ཐུག་ལས་གྲོས་བསྟུན་རེ་གནང་ཞིནམ་ལས་ཏེ་ས་གོ་རེ་ཡོདཔ་འདྲཝ་ཅིག་འབད་བ་གྲོས་བསྟུན་རེ་གནང་། ཏེ་དེ་ནང་ལུ་དོ་རུང་ཐུགས་འཆར་རེ་བསྐྱོན་ནི་ཡོདཔ་འདྲཝ་ཅིག་འབད་བ་ཅིན་ང་རའི་ཤུལ་ལས་གོ་སྐབས་ཕུལ་གེ་ལགས། ཨ་ནི་ཁར་ལུ་དོ་རུང་བཅའ་མར་གཏོགས་གནང་ནི་རེ་བ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་ཉན་གནང་མི་ཚུ་ལུ་ད་རིས་ང་བཅས་ཀྱི་བཙག་འཐུ་ལྷན་ཚོགས་ཀྱི་སྒྲིག་གཞི་འདི་གུ་ལུ་གཞི་བཞག་སྟེ་སྦེ་ཏེ་ད་གྲོས་བསྡུར་འགོ་འདྲེན་འཐབ་ཅི་ལགས། དོ་རུང་ནཱ་ལས་ཕར་ལུ་བཙག་འཐུ་གི་དུས་ཚོད་འདི་ཚུ་ཐུང་སུ་ཐུང་སུ་སྦེ་འགྱོཝ་ད་དེ་བཟུམ་གྱི་ལས་རིམ་མངམ་མངམ་འགོ་འདྲེན་འཐབ་འོང་། ཏེ་ནཱ་བུ་གིས་གཟིགས་ཏེ་ར་བཞུགས་གནང་ཞུ་ནི། བཀའ་དྲིན་ཆེ། ཏེ་ང་བཅས་ཀྱིས་འཕྲུལ་ཆས་གསརཔ་ཅིག་ལྷོད་དེ་ཡོད་པ། ཨའི་སི་ཌི་ཅིག་མེ་ཤིན་ཅིག་དང་འཕྲུལ་ཆས་ཅིག་ལགས། ཨ་ནི་གིས་ཁྱོད་ར་གི་ཨ་ལུ་གི་གནས་སྟངས་ཚུ་ག་དེ་སྦེ་འདུག་ག་ཨ་ནི་གིས་བལྟ་ནི་ཅིག་ཡོད། ཅེཀ་ཅིག་འབད་གེ་བཏུབ། ཨའི་སི་ཌི་ཅིག་གིས་སྦེ་ང་བཅས་སྨན་པ་འདི་ཚུ་གིས་ཨའི་གི་ཕོཝ་ནང་ལུ་བཀལ། དེ་ལས་མེ་ཤིན་དེ་འཕྲལ་ལས་ནང་ལུ་བཏང་། དེ་ལས་ང་བཅས་ཀྱི་དྲུང་འཚོ་མཁས་མཆོག་འདི་ཚུ་གིས་བལྟ་སྦེ་ད་ལེགས་ཤོམ་མེད་པ་ཅིན་ལེགས་ཤོམ་མེད་ཟེར་དེ་འཕྲལ་ལས་བཏང་གནང་ཟེར་དེ་འཕྲལ་ལས་ང་བཅས་ནཱ་ལས་བཏང་དོ་ཟེར་ཞུ་ནི་ཨིན་ལགས། ཏེ་ཨ་ལུ་གི་གནས་སྟངས་འདི་ལེགས་ཤོམ་སྦེ་ར་འདུག་ཟེར་ཨིན་མས་ལགས། ནཱ་ནི་ཡང་ཐུགས་ཚ་གྱང་བཞེས་དགོཔ་མིན་འདུག་ལགས། ད་རེས་འདི་ང་ར་དང་ཨ་ལུ་ལེགས་ཤོམ་འདུག་ཟེར་དྲུང་འཚོ་གིས་གསུང་ནི་འདི་གིས་གནམ་མེད་ས་མེད་སེམས་དགའ་ཡི། ད་འབདན་ད་འགྱུར་བ་སྦོམ་སྦེ་ར་ཡར་སོ་ནུག། ད་ང་བཅས་དབྱེ་ཁག་ལུ་ཡང་ཨ་ལུ་སྐྱེ་ནི་ཡོད་མི་ཨམ་སྲུ་ཚུ་ཐག་རིང་ས་ལུ་བརྟག་དཔྱད་འབད་བར་འགྱོ་མི་དགོ་པས། ད་ང་ཡང་སྒྲིང་སྒྲི་སྦེ་ཨ་ལུ་ཨའི་འབད་ནི་ལུ་ཚ་གྱང་ག་ནི་ཡང་མེདཔ་ཡར་སོ་ཡི། བ་ནོར་གསོ་སྐྱོང་སྐྱེ་ལྡན་ཉེན་སྲུང་དང་ལྡནམ་སྦེ་བཞག་ཚུགས་པ་ཅིན་དེ་རང་ལུ་འོང་འབབ་འབོར་ཆེ་ཏོག་ཏོ་སྦེ་བཟོ་ཚུགས་པའི་ཉེན་བཅོལ་གྱི་ཐབས་ལམ་བཟུམ་ཅིག་ཨིན། དེ་འབདཝ་ལས་རང་གི་ཚོང་འབྲེལ་ཡར་དྲག་གི་དོན་ལུ་བ་ནོར་གསོ་སྐྱོང་ཁང་ནང་ག་ནི་བ་ཁག་ཆེ་བའི་སྐྱེ་ལྡན་ཉེན་སྲུང་གི་ཐབས་ལམ་ཚུ་ཚུལ་མཐུན་ལག་ལེན་འཐབ་དགོཔ་ཁག་ཆེ་དྲགས་ཨིན། གསོ་སྐྱོང་ཁང་གི་སྒོ་ཁར་འཛུལ་སྒོ་ཅིག་བཟོ་དགོཔ་ད་དེ་ཡང་མི་དང་སྤྱང་འཁྱམས་སྡོད་མི་སེམས་ཅན་དེ་ལས་སྣུམ་འཁོར་ཚུ་ནང་ན་འཛུལ་ནི་ལས་ཚད་འཛིན་འབད་ནི་དང་ནང་ན་འཛུལ་ནི་གི་དོན་ལུ་འཛུལ་སྒོ་ཡང་ ག་དེ་ཉུང་ཉུང་སྦེ་བཞག་དགོཔ་ཨིན། གསོ་སྐྱོང་ཁང་གི་འཛུལ་སྒོའི་སྦོ་ལོགས་ཁར་དེ་ནང་འོང་མི་མི་ཚུ་གིས་གསོ་སྐྱོང་ཁང་གི་སྐྱེ་ལྡན་ཉེན་སྲུང་གི་ལམ་ལུགས་གུ་གནས་དགོ་པའི་བརྡ་བྱང་ཅིག་སྦྱར་དགོ། གསོ་སྐྱོང་ཁང་གི་ཟུར་ཁར་ནོར་ཁྱིམ་སོ་སོ་ཅིག་དགོཔ་ད་དེ་ནོར་ན་མི་དང་ས་ཕུད་མི་དེ་ལས་གཞན་ཁར་ལུ་བཏང་ནི་ཨིན་མི་ཚུ་སོ་སོ་སྦེ་ཕྱེ་ནི་གི་དོན་ལུ་ཨིན། བ་གསོ་སྐྱོང་ཁང་གི་འཛུལ་སྒོའི་རྩ་བར་ཆུ་འཁྱུ་ནིའི་ས་སྒོ་ཅིག་དང་ཆུ་དུང་ཅིག་དེ་ལས་སྣང་ལེབ་དབུར་ཆས་ཚུ་དགོཔ་ད་དེ་ཡང་གསོ་སྐྱོང་ཁང་ནང་འོང་མི་མི་ཚུ་གི་ལགཔ་དང་ལྷམ་ཆས་དེ་ལས་ཕྱི་ཁ་ལས་ནང་ན་འབག་འོང་མི་གི་ཅ་ཆས་ཚུ་ནང་ན་མ་བཙུགས་པའི་ཧེ་མ་ཆུ་འཁྱུ་ནི་གི་དོན་ལུ་ཨིན། གསོ་སྐྱོང་ཁང་དང་ཁང་མིག་དེ་ལས་ནོར་འཁྱམ་ས་ལུ་བཙོག་ཆུ་ཁེངས་མ་སྡོད་པར་ཤ་ར་ཆེམ་ཐོན་འགྱོ་སའི་གཡུར་བ་ལེགས་ཤོམ་སྦེ་སྟོན་དགོ། གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་ས་སྒོ་ཅིག་ངོས་འཛིན་འབད་དེ་ནོར་ཤི་ཤུག་ཚུ་དོང་གཏིང་རིངམོ་སྦེ་བརྐོ་སྟེ་གཞན་སེམས་ཅན་གྱིས་སློང་མ་ཚུགསཔ་སྦེ་ཨེབ་བཞག་ས་ཅིག་དགོ། གསོ་སྐྱོང་ཁང་གི་ས་སྒོ་ལས་ཐག་རིང་ས་ཅིག་ཁར་ནོར་གྱི་ཆག་དང་ཐོན་སྐྱེད་ཚུ་བཞག་སའི་མཛོད་ཁང་ཅིག་སོ་སོ་སྦེ་ར་དགོཔ་ད་ཨ་ནི་མཛོད་ཁང་འདི་ཧིང་སངས་ས་དང་སྐམ་ཀྲོག་ཀྲོ་དེ་ལས་བྱི་ཙི་འབུཔ་དང་སྦྱངམ་ཚུ་མ་ཁོག་པར་བཞག་དགོ། གསོ་སྐྱོང་ཁང་ནང་འོང་མི་མི་དང་ལཱ་འབད་མི་གི་གྱངས་ཁ་འདི་གྲངས་མ་ར་བ་ཚད་དང་ལྡནམ་སྦེ་བཞག་དགོ། སྣུམ་འཁོར་གཞན་ཚུ་གསོ་སྐྱོང་ཁང་ལས་ཐག་རིང་ས་ཅིག་ཁར་བཞག་དགོཔ་ད་ཐོན་སྐྱེད་སྐྱེལ་ལེན་འབད་མི་སྣུམ་འཁོར་ཚུ་མཛོད་ཁང་གི་རྩ་བར་ནོར་གྱི་ཁྱིམ་ལས་ཐག་རིང་ས་སྦེ་བཞག་དགོ། གསོ་སྐྱོང་ཁང་ནང་ལཱ་འབད་མི་ཚུ་ག་དེ་དྲག་དྲག་གཞན་གྱི་གསོ་སྐྱོང་ཁང་དང་ནོར་སེམས་ཅན་ཚུ་དང་འབྲེལ་བ་འཐབ་ནི་ལས་འཛེམ་དགོཔ་མ་ཚད་ཁོང་ར་ཡང་གསོ་སྐྱོང་ཁང་ནང་མ་འཛུལ་བའི་ཧེ་མ་གསོ་སྐྱོང་ཁང་གི་གོ་ལ་དང་ལྷམ་ Kuzuzangpo, you're watching BBS News with Kezang Wangmo. In the headlines. Pregnant women across rural areas to receive better healthcare through online consultation service. Local leaders to become public health advocates. And Phuentsholing residents feel neglected as authorities take years to replace old city buses. Remote parts of the country are quite familiar with sluggish healthcare services, especially for childbirths and pregnancies. However, the services are now expected to improve through the Health Ministry's initiative, reaching every pregnant woman with quality gynecological and obstetric services. As part of the initiative, the Dzongkhag Hospital in Gasa has started providing virtual consultation services to expectant mothers in the district. Gasa Hospital has begun giving ICTG services to pregnant women after its health professionals were trained to use ICTG device. ICTG stands for Integral Cardiotocography, which is an internet-ready device of conventional cardiotocography. It is used for monitoring fetal heart rate and uterine contraction of pregnant women and detecting high-risk pregnancies. So how effective is this heart-shaped device for remote places like Gasa, where there are no gynecologists? According to the health workers there, the ICTG device will be strapped around the woman's stomach to monitor the fetal heart rate and uterine contraction of the expectant mother. The status will be updated via the device to the consulting gynecologist at the National Referral Hospital or the regional hospitals, who will advise further medical intervention if required. Pregnant women like 32-year-old Tsringpem Tamang is overjoyed to learn about the arrival of such services at their doorstep. Every womanलाई त्यो एउटा डर हुन्छ क्या, नर्मल पाउँछ पाउँदैन, नानी कस्तो Every woman has a fear about the status of their child inside the womb. But after knowing such facilities are here, I feel relieved and overjoyed. I'll not have to go to the tertiary health facilities, which is exhausting physically and mentally. ठुलो हस्पिटल जानु पर्दैन। त्यो मेसिन लगेर हामी नि त्यो मेसिन तलै हस्पिटलमै छ। Gasa is one of the 54 health facilities in the country to have received the ICTG device. These healthcare centers were selected based on their remote location and number of births. Such health measures are towards providing specialized maternal and child healthcare services in every nook and corner of the country. ཨ་ནི་འདི་ཚུ་འདི་མང་ཤོས་ང་བཅས་ཀྱིས་BHU ནང་ལས་ཕར་བསྐྱལ་འོང་ལགས། We will be sending these machines mostly to the primary health centers located in rural places. If it is here in Gasa, it will be sent to Laya and Lunana. For instance, if a pregnant woman is being screened in Lunana Primary Health Center, her baby and her status will be known by the specialist at the National Referral Hospital. So our main objective is to provide this facility mostly in the rural areas where people do not have easy access to quality healthcare services. ཞབས་ཏོག་མ་ཐོབ་ས་ལུ་ཕུལ་ནི་གི་དམིགས་ཡུལ་ཨིན་ཟེར་ཞུ་ནི་སྦེ་ཨིན། To familiarize ICTG services across the country, the Health Ministry also kick-started the awareness program from Gasa yesterday. ད་རིས་ང་བཅས་ཀྱི་གསོ་བའི་ལྷན་ཁག་གི་ཧོངས་ལས་ཨ་ནི་འབད་དོ། The Health Ministry is advocating public and creating awareness about how it functions and on the benefits of these machines. Likewise, the public should ask and demand the health centers to do the checkup with these machines. མེན་ན་ཁྱེད་ནཱ་ཡོད་ག་ངེ་ཚར་ཅིག་ཅེཀ་རྐྱབ་གནང་ཟེར་ལགས། The ministry is expecting to distribute additional 30 sets of ICTG devices by the end of this year. The ministry is implementing the ICTG services in partnership with the UNDP Bhutan and JICA Bhutan office. For Chenga Dorji, this is Pema Lhaden, BBS News. Non-communicable diseases continue to pose a growing burden on the country's healthcare system. It accounts for more than 50% of the country's total deaths. This is mainly due to unhealthy lifestyles and dietary habits, which the public, especially in rural areas, are not aware of. The Health Ministry is now engaging the local leaders to educate the rural communities on public health. It will be for the first time that the local leaders will be conducting awareness programs to prevent non-communicable diseases annually. The chairpersons, in coordination with Gups and other local leaders, will advocate on preventing diseases such as cancers, high blood pressure, diabetes, and jaundice. The Gewogs will allocate a separate budget for the program. The chairpersons committed this during a meeting in Thimphu, which ended yesterday. The Health Ministry expects that the program will encourage more people to know about preventable diseases, start healthy lifestyles, and come forward for general health checkup regularly. མི་སེར་དང་གཅིག་ཁར་ལུ་ང་བཅས་ཀྱིས་ཏེ་ཁོང་གི་ We had a discussion with all the chairpersons. As we go back, we'll tell it to the Gups and other local leaders, who will then sensitize the villagers and find out people's needs, problems, hopes, and expectations. To give a full support to the people, we have to conduct sensitization. While doing that, Gups, Mangmi, and the respective local leaders will have a meeting and decide on the budget allocation. We are going to work on plans and think of solutions for the unseen problems which may occur in the future. ཏེ་འདི་ནང་ལུ་ཐབས་ཤེས་དང་འཆར་གཞི་འདི་ཚུ་བརྩམ་དགོ་པའི་གི་གྲོས་བསྟུན་འདི་ཚུ་དེ་སྦེ་ཕུལ་ནི་སྦེ་དེ་སྦེ་བཞག་ཡི་ཟེར་ཞུ་ནི་ལགས། The local leaders will also create awareness on social issues as a part of the program. ད་དང་ཕུ་འབད་བ་ཅིན་ང་བཅས་ཏེ་འདི་བཟུམ་མའི་གི་ང་བཅས་རའི་གི་གསོ་བའི་མཐུན་རྐྱེན་འདི་ཚུ་ཁྱབ་མ་ཚུགས་འབད་ནི་དེ་གིས་དཀའ་ངལ་ཐོན་ནུག་པ་ལགས། In the past, it was quite difficult to give adequate health services. Now, with His Majesty's support and various programs conducted by the Health Ministry, it has become easier. For instance, the consumption of alcohol leads to social problems. We are going to advocate that and try to reduce the problem. Also, we will advise and advocate on teenage pregnancy and domestic violence. གོ་བ་འདི་ཚུ་ལེགས་ཤོམ་སྦེ་སྤྲོད་སྦེ་འབད་དེ་འབད་བ་ཅིན་ཏེ་འདི་ཚུ་འབད་མ་ཚུགས་པའི་གི་ལཱ་ཅིག་འདི་མེན་མས་ཟེར་མནོཝ་མས་ལགས། As per the non-communicable disease survey conducted in 2019, NCD remains a public health concern. According to the Annual Health Bulletin 2022, hypertension and diabetes have increased by around 3,000 cases compared to the previous year. Gyalzang Choden, BBS News. Sonam Wangchuk, officiating Chief Program Officer with the Public Health Department, is in the studio to elaborate more on this initiative. Kuzuzangpo, sir. So, the story mentions that this advocacy is for wider reach. So, could you please elaborate on this? What does this mean, la? Thank you so much, BBS, for calling us. I, on behalf of the Ministry of Health, Department of Public Health, particularly from the Health Promotion Division, I would like to thank for getting such chance to implicitly explain why we have been working, thinking out of box to engage all Dzongkhag Thijins in facing challenges on the public health concerns. Public health, when you talk about public health, it's all about changing behavior of the individual, behavior of the people. So we engage 20 Thijins. This is a red letter day, in fact, when we called Thijins, we had full 20 Thijins gathered, and which is near to impossible actually. So they gave lots of commitment. We have created awareness on the public health issues, social issues in their Dzongkhag. They implicitly understood their concern and they really took the ownership. We have made this program in collaboration with ReNEW Secretariat, with funding from UNFPA. I think they really made a good, very good commitment, and I personally would like to thank our 20 Thijins for making a good commitment, and then they took the ownership of their people in the process. We, Ministry of Health has a mandate of delivering all these public health issues, but we want to slowly but very steadily give the ownership to them in sustaining primary health care issues to Thijins, where I have really seen that they are now really trying to take ownership of these issues. ལགས་ལགས། And, you know, why include this advocacy in the Gewog's annual activity ལགས? Now, over the years, whenever we had some fund, we have been advocating, and over the years, we have also learnt some lessons out of what we have done. We also want them to put into the system so that systems take care. So now with Local Government Act, 50% of the total budget is going to the Dzongkhag with decentralization policy, and we want them to focus on some of the health indicators. Ours is long-term health indicators. So not just focus on the short-term indicator, which are so visible, tangible. We also have encouraged them to see, increase the health indicators, because ours is long-term indicators. That's what we involve local government leaders to create, basically to create the demand generation from the public, to create awareness. And when you talk about public health, it's all about awareness and sensitization, and they change their behavior. And that way, if you critically see, 70% of the public health concerns are modifiable diseases. And this is where we, as a public health personnel, can strategically think and see which can be our best partner. ལགས་ལགས། And the local leaders have said that they can implement the tasks without much challenges. So how sure is the ministry about this ལགས? We are very confident that they would really do it, because we begin with end in mind. Because when they do some advocacy, we really do not need dedicated fund for this. And they can, even in the meetings like DT, GT, they can talk about changing the behavior of people. And we expect them to reach down to grassroots level through their Gabs, through Mangmis, through Chipin, through Chiwok Chokpas. We want them to really understand their responsibility as a citizen, their responsibility as an individual in preventing preventable diseases and promoting health of the community as a whole. ལགས་ལགས། And who will monitor the local leaders, you know, the local government on the successful implementation of this advocacy program ལགས? Giving them training and interacting for last 3 days, I don't really see we need to have monitoring mechanism actually, because they really took that ownership of doing things which they can really contribute to nation building process by actually trying to advocate sensitization on preventable diseases and basically focusing on the alcohol harm reduction process. So, on other hand, we also know that we need to have some strict monitoring system, but I don't see we need to have strict monitoring system, because we are talking to benefit their own citizen of the Dzongkhag. So they really took the initiative. I'm personally happy that 5 years ago, Thijins has different perception. Yesterday, when I was talking with 20 Thijins, they had different perspective. They talked about data analysis. We have given them some data literacy. We have also talked about how we can generalize that. They talked about data, which was something embarrassing, and I'm really encouraged as a public health worker. Yes. Now people, citizens are really equipped with some kind of knowledges. There were some questions where we even could not answer, honestly saying. That is how we are now better prepared when we talk with citizens. Yes. They see beyond box, they see beyond things. So I think that way I'm really encouraged to work with citizens like them. They have given a good commitment. They have even modified our strategies, so which is really praiseworthy. Okay, that's amazing. And, you know, how will the success of this initiative be measured? What will be few of the success indicators, la? I think basically to measure this, when you talk about public health, it's about prevention of diseases and promotion of health. So after 1 to 2 years, we might see the indicators, public health indicators, if it has improved over the years. So public health, when you talk about public health indicators, we cannot measure public health indicators within 1 year or 2 years, but in a long-term sustainable manner, we can measure public health indicators after 2 to 3 years. Yes, la. And, you know, some people said that the reason they could not, you know, come forward, they cannot come forward for the screening is because they feel a little intimidated by the doctors and the health experts there. So how is the ministry planning to address this, la? I need to honestly accept that sometimes we have individual differences. We try our best to deal with the customers. We would say in business concept, they are our customers. We need to fully satisfy them at the end. So we are also working on it. Despite all this, because of different individuals, I fully accept that. Now we are also using another mode to educate through Dzongkhag teachings, where they'll have a chance to talk to our doctors in the Dzongkhag, health assistant in the Dzongkhag, so that we at least improve the way we talk, the way we perceive. Yes. Because we also know that patients don't necessarily come to the health center to see us, Yes. to see things, but they come out of frustration, out of need. So that's why we are saying we need to talk to them in a way that as a health worker with full of compassion, with full of understanding, empathy, with full of empathizing people. But sometimes when health workers are to deal about hundreds of people, they have different expectation. And, you know, health workers have been dealing with patients. They see something very normal, but nevertheless, we are slowly but very steadily trying to change this perception from the healthcare workers. Yes, la, it's nice to know that it will be a service with care and compassion. Yes, thank you so much for your time, la. Thank you. And now, moving on, the US provided more than 50,000 doses of adult Pfizer vaccines to Bhutan. Ms. Patricia Lucena, Chargé d'Affaires of the US Embassy in India, who is currently in the country, handed over the vaccines to the health minister this morning. The US provided five consignments of COVID vaccines to Bhutan since the first shipment in May 2021. The US government committed to provide another close to 130,000 doses of pediatric Pfizer vaccine towards December this year. With no intervention from the government to replace the old buses in Phuentsholing Thromde, the residents claim that the town is not receiving enough attention. Today, all four city buses in the town are old and worn out. This has been causing inconveniences to the passengers. Phuentsholing Thromde has repeatedly written to the Bhutan Post and the government to replace the buses, but Thromde has yet to receive a response on the matter. Broken seats, broken windows, and broken handles are very common in almost all the four city buses of the Phuentsholing Thromde. The Phuentsholing Thromde received these second-hand buses in 2008. Taking a ride becomes no less than a nightmare when the rainwater leaks in. The poor condition of the bus has not only caused considerable inconveniences to commuters but also created a bad impression among visitors. The bus is in a very bad condition and needs to be changed soon. At times, we don't get a seat and we have to stand up, but the bus does not have a proper handle. But the city buses of Thimphu have all the good facilities and services. अब कंडीशन तो ये सबके सामने में पानी When it rains, the water leaks into the bus from all sides. If there is a heavy downpour, I think all passengers inside will get drenched easily. The condition of the bus needs to be improved. बस का कंडीशन अच्छा होना चाहिए। ད་བཱས་རྙིངམ་ཐོན་འདི་གིས། As the bus has become very old, it is not very comfortable for all of us. It becomes difficult with kids around. When it rains, rainwater easily gets inside the bus, and at times we have to make our kids use umbrellas inside the bus. It would be very good if we get a new bus soon. ཡར་ལས་གནང་དགོ་པས་ཟེར། ནཱ་ཕུན་ཚོགས་གླིང་གི་མི་འདི་ཨ་ཙི་ང་བཅས་མི་བཟུམ་སྦེ་མིན་ནུག་ལགས་ཕྲང་སླབ་པ་ཅིན་ལགས། ཅིག་འདི་ཨ་ནི་སྦེ་ལགས། We feel neglected here. Looks like the residents of Phuentsholing are not considered humans. Phuentsholing is also a big town like Thimphu. All the good services and buses are made available only in Thimphu. ནཱ་ལས་ཕར་བཱས་ཨ་ནི་ཨ་ཙི་ནི་ཡང་ཐིམ་ཕུག་བཟུམ་སྦེ་ལེགས་ཤོམ་ཅིག་འབད་བ་ཅིན་ཏེ་ཚུགས་ཅིག་མ་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། The Thromde took over the management of city buses from Bhutan Post last year. And since then, the Thromde office has written four times to the Bhutan Post and the Ministry of Information and Communications about the need to add more buses to the existing fleet. The Phuentsholing Thrompen said the town might no longer have public transport service. སང་ཕོད་ལས་འབད་བ་ཅིན་ད་མཱརཆ་4་ནང་ལས་འབད་བ་ཅིན། From 4th of March next year, the lifespan of the bus will be over and it will no longer be fit to be used as a public transport. As per the RSTA rules and regulations, the lifespan of the buses had expired 2 years ago. But the buses got 2 more years of extension as it was not used during the COVID time. As such, if you don't get new buses, I fear that there will not be city bus services in Phuentsholing in the future. མི་སེར་རྒྱབ་ཏུ་སྐྱེལ་འདྲེན་བཱས་འདི་མ་པ་ལས་མི་འོང་ནི་མས་པ་ལགས། Today, the buses ply between Phuentsholing town, Pasakha, Kabrethar and Pekajing for both the general public and students. According to the city bus office in Phuentsholing, the town will need at least eight city buses or more to provide reliable, efficient and comfortable services to its commuters. On average, over 200 people use the public transport service in Phuentsholing every day. For Pasang Dorji in Phuentsholing, Sonam Pem for BBS News. Taiwan will end its mandatory COVID-19 quarantine for arrivals from October 13. The Taiwanese government announced earlier today that they will welcome tourists back, completing a major step on its plan to reopen to the outside world. Taiwan has kept some of its entry and quarantine rules in place as large parts of the rest of Asia relaxed or lifted them completely. Taiwan's cabinet spokesperson told reporters that with a well-vaccinated population and the pandemic under control at home, the time has come to reopen borders. Arrivals will still need to monitor their health for a 7-day period and take rapid tests. According to Reuters, a series of measures came into force today, including ending PCR tests for arrivals and resuming visa-free entry for citizens of all countries. Throughout the pandemic, Taiwanese citizens and foreign residents have not been prohibited from leaving and then re-entering, but have had to quarantine at home or in hotels for up to 2 weeks. Taiwan has reported more than 6 million domestic cases since the beginning of the year, driven by the more infectious Omicron variant. Tsering Zam, BBS News. And now a reminder of the headlines. Pregnant women across rural areas to receive better health care through online consultation service. Local leaders to become public health advocates. And Phuentsholing residents feel neglected as authorities take years to replace old city buses. And the weather forecast from the National Centre for Hydrology and Meteorology. The weather will be partly cloudy with light rain over isolated places of the country towards the evening and night hours. Thunderstorms are likely over southern parts of the country during the next 72 hours. And this is all we have for you today from me and our team. For details and updates, visit our website bbs.bt, our Facebook page, YouTube, Twitter, and Instagram. Thank you for joining us. Goodbye. Bhutan Broadcasting Service would like to invite sealed bids from the eligible firms for the supply of encoder/decoder sets. The tender documents must be submitted to the procurement section at the head office of BBS in Thimphu within the 17th of October 2022 before 10:30 a.m., and it will be opened on the same day at 11 a.m. For further information, please contact 02322600 during office hours, or you can email at procurementbbs.bt@gmail.com. The Commercial Agriculture and Resilient Livelihoods Enhancement Program in Mongar invites sealed bids from the eligible international or national bidders for the design, supply, installation, testing, and commissioning of dairy plant with associated utilities at Borbula in Dewathang, Samdrup Jongkhar. The complete set of bidding documents can be downloaded from www.dgmarket.com. The sealed bids must be delivered to the procurement section of the Ministry of Agriculture and Forests in Thimphu within the 14th of November 2022 before 12 noon, and it will be opened on the same day at 2 p.m. For further information, please contact the procurement officer at 02-322-572 or 1790-8300 or the livestock component manager at 04641237 or 17657105. The Bhutan Country Coordinating Mechanism announces a vacancy for the post of Oversight Officer on regular contract from the 1st of November 2022 till the 30th of June 2023. Interested candidates fulfilling the criteria mentioned in TOR are requested to submit your applications to the Bhutan CCM Secretariat Office located at the Ministry of Health building in Kawajansa in Thimphu within the 14th of October 2022 during office hours. Please note that only hard copy of the document will be accepted. For further information, please call 02331751 or email at bhutanccm@gmail.com. The Bhutan Telecom Limited invites e-tender from small class contractors for the construction of 30-meter tower foundation, shelter, fencing at Bebina, construction of 20-meter tower foundation, shelter, fencing at Sangega in Thimphu, and shelter and construction of chain link wire mesh fencing at Bangge under Phuentsholing. The tender documents for the construction of 30-meter and 20-meter tower foundations must be submitted within the 18th of October 2022 before 5 p.m., and it will be opened on the 19th of October 2022 at 2:30 p.m. in the regional office in Thimphu. The tender documents for the construction of shelter and chain link wire mesh fencing at Bangge in Phuentsholing must be submitted within the 12th of October 2022 before 12 noon, and it will be opened on the same day at 2:30 p.m. in the regional office in Phuentsholing. For details, please visit the website www.tender.bt. The Dzongkhag administration in Wangdue Phodrang informs that the annual Dzongkhag Tshechu will commence from the 3rd till the 5th of October 2022, corresponding with the 8th till the 10th day of the 8th month of the Bhutanese calendar. During the event, the government offices, schools, and corporate offices under Wangdue Phodrang Dzongkhag will be officially declared holiday for 3 days. The garment shops and restaurants will be allowed to open, however, gambling and selling of alcohol and other banned substances is strictly prohibited during the event. Therefore, all the devotees are cordially invited to come and witness the event. The Anti-Corruption Commission, in exercise of the power conferred under Section 24(1)(g) of the Anti-Corruption Act of Bhutan 2011, the Anti-Corruption Commission thereby suspends NG Enterprise bearing license number R1003939 in Thimphu and Bhutan Furniture Manufacturing Unit bearing license number 2008623 in Norgay Lam, Chukha, with immediate effect after finding prima facie case of corruption. Consequently, the above individual or business entity is prohibited from conducting or entering into any business directly or indirectly using the license herein after suspended till pending the outcome of the case. Non-compliance to the Commission's lawful demand constitutes to offence under Section 113(1)(c) of the Anti-Corruption Act of Bhutan 2011. Yeah! It is known by everyone that mathematicians calculate numbers and solve equations. But however, we have a different story today. We have a mathematician who calculates numbers as well as play football. We have Professor Marcus du Sautoy, Professor of Mathematics at the University of Oxford. And he would be delivering the power of primes. You may think that we know everything there is to know about numbers. But actually, there are still lots of mysteries left about numbers that mathematicians, even a professor at the University of Oxford, cannot solve. And one of the most enigmatic set of numbers is the numbers I'm going to talk about in today's programs. And they're the prime numbers, a number like 17. So a prime number, what is a prime number? Well, a prime number is a number which is indivisible. You can't divide it by anything except itself and one. So, for example, 17 is prime because, well, I can't divide it by anything. But 15, for example, is not prime because I can divide it into three times five. And these numbers are some of my favourite numbers. I play for a football team in London, Recreativo Hackney, and I play in a prime number shirt, number 17 shirt. But in our first season, many people were not playing in primes. We had four, six, eight, nine, and we did terribly. We became bottom of the league that year. So I thought, maybe I can think of some mathematical way to help our football team. So I persuaded our football team to change our kit. We now play in, well, quite Bhutanese colours, I think. And we all play in prime number shirts. 2, 3, 5, 7, all the way up to 43. Me in my 17 shirt. And it transformed our season. We came top of the league and got promoted to the league above. So prime numbers for me are very special numbers. In fact, they're all over my life. I live at a prime number house. The registration on my car is a prime number. I only take prime number buses in London. 73 is my favourite bus. And the one thing I don't have is a telephone number, which is prime. So I'm still looking out for a prime number telephone number. But why are these numbers so important, not just for my football team, but for the whole of mathematics? Well, these prime numbers are literally the building blocks of all numbers. Every number can be built by multiplying these prime numbers together. So let me take a number like 105. Now, that's clearly not a prime number. It's divisible by five. It's got five at the end. So I divide 105 by five, I get 21 times five. 21? No, that's not prime. I can divide that into three times seven times five. But now I've got these indivisible numbers, the numbers three, five, and seven, which built the number 105. And you can do this with any number. Take, for example, the very significant Buddhist number 108. You can divide that into two times two times three times three times three. These are the building blocks which build 108. Now, I'm going to offer you a little challenge at the beginning of this program, and at the end I'll solve it for you. But I'm going to give you a number which is not a prime number. It's built out of two smaller primes, and I want you to find the primes which build that number. So, here's your challenge. I want you to find two numbers which, when you multiply them together, give 126,619. You see, for me, the primes are a little bit like the atoms of my subject. In chemistry, the atoms are the most important things in chemistry. For example, salt is made out of sodium and chlorine. Water is made out of an oxygen and two hydrogens. Well, all numbers are made out of prime numbers. So this number is a little bit like salt. It's built out of a sodium and a chlorine, but what are the two primes which build this number? And at the end of the program, I'll explain why if you can crack this number into its primes, you might become a code cracker. So the prime numbers, as we look through the numbers, they start with two, which is an interesting prime 'cause it's the only even prime. Every other number is divisible by two if it's even. So it's kind of the odd prime out because it's even. And then we have 3, 5, 7, 11, 13, 17, 19, 23, 29. And if we go up through the universe of numbers, we find these very special numbers, sort of like jewels in the rough, as I say. Now, there are some interesting numbers. For example, sometimes you get two very close primes next to each other. For example, 41 is prime, followed by 43. We call these very special primes, they have a name. They're called twin primes because they're the closest two numbers can be together because the number in the middle is an even number. So twin primes are primes which are just two apart. Now, I have two twin daughters, and so when they were born, I was trying to persuade my wife to call them 41 and 43, because I thought those were good names for twins. But my wife said it was not a very good idea, that they would be teased at school for being called 41 and 43. So they're my secret names for my girls, 41 and 43. So, here's a question for you. Who were the first to discover the importance of prime numbers? Which culture understood that these prime numbers were the most important numbers in mathematics? Maybe it was the ancient Greeks. They did some fantastic mathematics. Or the ancient Egyptians, who first calculated the volume of a pyramid. Or maybe it was the Babylonians, who gave us base 60, which gives us the 60 minutes in the hour. Or perhaps in India they discovered the primes. They discovered the number zero. Did they discover the primes first? Or maybe the Arabs, who discovered algebra. Well, no, all of these mathematicians were beaten to the discovery of prime numbers by an insect. An insect, a cicada, that lives in the forests in North America, was the first to discover the importance of prime numbers. So this cicada has a very curious life cycle. It hides underground doing absolutely nothing for 17 years. Prime number, my 17. And after 17 years, these cicadas emerge from the ground.